Остановили. Да, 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 чтобы оно пошло сразу в эфир. ܝܐ ܡܗܘܡܢܢܐ ܟܠܝܠ ܡܚܝܐ ܫܬܝܩܐ، ܟܘܟܒܐ ܠܒܘܨܝܠܐ ܘܫܡܫܐ ܙܪܝܩܐ. ܝܐ ܡܗܘܡܢܢܐ ܟܠܝܠ ܡܚܝܐ ܫܬܝܩܐ، ܟܘܟܒܐ ܠܒܘܨܝܠܐ ܘܫܡܫܐ ܙܪܝܩܐ. ܫܠܩ ܠܗ ܐܝܠܢܐ ܡܢ ܛܠܬܐ ܣܦܝܩܐ، ܡܫܫ ܪܘܕܢܐ ܓܘ ܟܠ ܚܪܩܝܥܐ. ܫܠܩ ܠܗ ܐܝܠܢܐ ܡܢ ܛܠܬܐ ܣܦܝܩܐ، ܡܫܫ ܪܘܕܢܐ ܓܘ ܟܠ ܚܪܩܝܥܐ. ܣܦܩ ܓܘ ܕܩܠܐ ܕܡܗ ܙܟܝܐ، ܐܠܦ̈ܐ ܕܫܢ̈ܐ ܒܚܫܐ ܒܓܪܝܐ. ܣܦܩ ܓܘ ܕܩܠܐ ܕܡܗ ܙܟܝܐ، ܐܠܦ̈ܐ ܕܫܢ̈ܐ ܒܚܫܐ ܒܓܪܝܐ. ܓܪܡܐ ܕܐܢ ܣܗܕ̈ܐ ܘܥܘܡܩܐ ܒܩܪܝܐ، ܐܝܢܐ ܡܢܝ ܝܠܗ ܠܩܠܐ ܒܫܡܥܝܐ. ܓܪܡܐ ܕܐܢ ܣܗܕ̈ܐ ܘܥܘܡܩܐ ܒܩܪܝܐ، ܐܝܢܐ ܡܢܝ ܝܠܗ ܠܩܠܐ ܒܫܡܥܝܐ. ܝܐ ܫܡܝܐ ܐܝܡܢ ܫܪܝܐ ܓܪܓܘܡܐ، ܩܐ ܫܪܝ ܡܪܕܐ ܠܐܬܘܪ ܡܩܘܡܐ. ܝܐ ܫܡܝܐ ܐܝܡܢ ܫܪܝܐ ܓܪܓܘܡܐ، ܩܐ ܫܪܝ ܡܪܕܐ ܠܐܬܘܪ ܡܩܘܡܐ. ܓܘ ܟܣܐ ܕܝܡܗ ܗܘܠܗ ܗܡܙܘܡܐ، ܫܩܝܩ ܠܗ ܒܬܪ ܣܓܝܕ ܠܗ ܩܐ ܬܪ ܡܦܪܘܡܐ. ܓܘ ܟܣܐ ܕܝܡܗ ܗܘܠܗ ܗܡܙܘܡܐ، ܫܩܝܩ ܠܗ ܒܬܪ ܣܓܝܕ ܠܗ ܩܐ ܬܪ ܡܦܪܘܡܐ. ܩܡܘ ܝܐ ܛܪܝܕܐ ܠܐ ܚܝܕܝܬܘܢ، ܟܠ ܡܚܪܘܢܐ ܐܝܡܐ ܘܨܦܝܬܘܢ. ܩܡܘ ܝܐ ܛܪܝܕܐ ܠܐ ܚܝܕܝܬܘܢ، ܟܠ ܡܚܪܘܢܐ ܐܝܡܐ ܘܨܦܝܬܘܢ. ܚܕ ܓܫܡܐ ܡܗܘܡܢܐ ܐܝܡܐ ܫܠܡܝܬܘܢ، ܐܚܟܝ ܠܚܘܝܕܐ ܠܢܝܫܐ ܡܛܝܬܘܢ. ܚܕ ܓܫܡܐ ܡܗܘܡܢܐ ܐܝܡܐ ܫܠܡܝܬܘܢ، ܐܚܟܝ ܒܚܘܝܕܐ ܠܢܝܫܐ ܡܛܝܬܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܒܕܐܗܐ ܝܘܡܐ، ܝܘܡܐ ܕ7 ܒܛܒܚ، ܝܘܡܐ ܕܣܗܕ̈ܐ، ܒܕܐܗܐ ܚܘܪܙܐ ܕܝܠܢܝܐ ܒܐܬܝܐ ܝܘܚ ܓܘ ܒܝܬܘܬܘܟܘܢ ܥܠ ܐܝܩܪܐ ܕܣܗܕ̈ܢ، ܥܠ ܐܘܚܕܢܐ ܕܣܗܕ̈ܢ، ܟܠ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ ܩܕ ܕܒܝܚܐ ܝܢܐ ܚܝܝܗܝ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܒܐܠܦ̈ܐ ܫܢ̈ܐ ܐܘܡܬܐ ܕܝܢ ܦܝܫܬܐ ܝܠܗ ܙܠܡܬܐ، ܒܐܠܦ̈ܐ ܫܢ̈ܐ ܐܘܡܬܐ ܕܝܢ ܦܝܫܬܐ ܝܠܗ ܩܛܠܬܐ ܘܦܪܡܬܐ. ܘܐܕܝܘܡ ܐܚܢܢ ܒܬ ܬܚܪܚ ܠܗܘܢ ܟܠ ܣܗܕ̈ܢ، ܘܠܐܝܩܪܐ ܕܐܢܝ ܣܗܕ̈ܢ، ܟܠ ܐܪܚܐ ܕܝܢ ܒܬ ܡܡܛܝ ܠܗ ܐܓܪܬܐ ܩܐ ܕܝܘܟܘܢ ܦܪ̈ܓܢܢ ܡܘܚܒ̈ܐ. ܐܕܝܘܡ ܐܢܐ ܠܐ ܝܘܢ ܒܢܘܫܝ ܕܐܟܝ ܒܚܙܝܐ ܝܬܘܢ، ܥܡܝ ܝܠܗ ܥܒܘܕܐ ܟܫܝܪܐ ܕܗܓܝܢܐ ܐܬܘܪܝܐ، ܪܒܐ ܐܘܡܬܢܝܐ، ܡܠܦܢܐ ܪܒܝ ܣܡܝܪ ܚܘܫܒܐ. ܐܝܢܐ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܐ، ܪܒܐ ܐܢܢܩܝܬܐ ܝܠܗ ܓܘ ܫܘܪܝܐ ܠܡܕܟܘܪܐ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website hagionaatoria.com، ܩܕ ܦܝܫܬܐ ܝܠܗ ܚܘܕܬܐ ܓܘ ܕܐܢܝ ܝܘܡܢ̈ܐ، ܘܡܨܝܬܘܢ ܚܙܝܬܘܢ ܠܗ. ܫܘܦܪܢ ܝܘܚ ܘܪܒܐ ܡܢܕܝܢ̈ܐ ܚܕܬ̈ܐ ܡܘܝܐ ܝܘܚ ܓܘ website ܕܝܢ ܥܠ ܐܝܩܪܐ ܕܟܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܠ ܐܝܩܪܐ ܕܠܫܢܢ، ܬܫܥܝܬܢ، ܥܠ ܢܛܪܬܐ ܕܠܫܢܢ ܘܫܪܟܐ. ܗܡ ܗܕܟ ܚܘܪܙܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ. ܗܡ ܗܕܟ ܚܘܪܙܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ Live، ܘܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܗܝܪܢܢ ܘܣܢܕܢܢ ܡܝܩܪܐ ܣܪܓܘܢ ܘܪܕܐ. ܗܡ ܗܕܟ ܐܢܢܩܝܬܐ ܝܠܗ ܠܡܕܟܘܪܐ ܚܕܟܡܐ ܫܡܢ̈ܐ ܕܒܢܝ̈ ܐܘܡܬܢ ܩܕ ܗܠ ܐܕܝܐ ܡܘܚܙܝܐ ܝܢܐ ܚܘܒܐ ܘܣܢܝܕܐ ܝܢܐ ܩܐ ܗܓܝܢܐ ܐܬܘܪܝܐ. ܐܢܝ ܝܢܐ ܡܝܩܪܐ ܐܕܘܪܕ ܢܕܪܫܐ، ܡܝܩܪܐ ܐܝܣܩ ܐܦܪܝܡ، ܡܝܩܪܐ ܐܬܠܐ ܝܘܚܢܐ، ܘܪܒܐ ܦܪ̈ܨܘܦܐ ܐܚܪ̈ܢܐ، ܦܚܠܝܬܘܢ ܠܝ ܐܢ ܐܕܝܐ ܫܡܢܘܟܘܢ ܠܐ ܕܟܝܪܐ ܠܝ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܕܐܟܝ ܕܐܡܝܪܝ، ܥܡܢ ܝܠܗ ܥܒܘܕܐ ܟܫܝܪܐ ܕܗܓܝܢܐ ܐܬܘܪܝܐ، ܪܒܝ ܣܡܝܪ ܚܘܫܒܐ. ܫܒܩܢܘܟܘܢ ܥܡ ܪܒܝ ܣܡܝܪ. ܪܒܐ ܒܫܝܢܐ ܪܒܝ. ܒܣܝܡܬܐ ܪܒܐ ܚܬܐ ܝܩܝܪܬܐ ܓܢܐ. ܗܠܒܬ ܐܗܐ ܚܘܪܙܐ ܕܐܕܝܘܡ ܠܐ ܐܬܐ ܗܘܐ ܠܐܝܬܘܬܐ ܐܢ ܠܐ ܗܘܐ ܗܘ ܟܟܚܐ ܕܡܘܬܒ ܠܟܝ ܐܢܐ ܟܡܐ ܫܒܘܥ̈ܐ ܐܚܪ̈ܝܐ. ܡܢܕܝ ܩܕܡܝܐ ܒܥܝܢ ܕܐܡܪܢ ܫܘܒܚܐ ܘܪܘܡܪܡܐ ܪܘܚܬܐ ܕܣܗܕܢ ܒܪܝܪ̈ܐ. ܐܗܐ ܝܘܡܐ ܠܘܬܝ ܝܢ ܟܣܠܝ ܝܠܗ ܗܘ ܝܘܡܐ ܒܘܫ ܡܩܕܫܐ ܡܢ ܟܠܗ ܝܘܡܢ̈ܐ ܕܫܢܬܐ. ܗܠܒܬ ܐܚܢܢ ܠܐ ܚܕ ܝܘܡܐ ܒܠܚܘܕ ܒܬ ܕܟܪܚ ܠܣܗܕܢ، ܐܠܐ ܟܠܗ ܝܘܡܢ̈ܐ ܕܫܢܬܐ. ܐܝܢܐ ܐܝܟ ܕܝܕܥܚ ܐܗܐ ܝܘܡܐ 7 ܒܛܒܚ ܝܢ 7 ܒܐܒ ܦܝܫܐ ܝܠܗ ܪܫܝܡܐ ܐܝܟ ܝܘܡܐ ܕܣܗܕ̈ܐ ܐܬܘܪ̈ܝܐ. ܐܗܐ ܝܘܡܐ ܐܬܐ ܠܗ ܠܐܝܬܘܬܐ، ܦܝܫ ܠܗ ܪܫܝܡܐ ܡܢ ܒܬܪ ܦܪܡܐ ܕܣܝܡܝܠܐ، ܐܝܟ ܕܝܕܥܚ، ܡܢ 1933، ܟܕ ܓܝܣܐ ܥܝܪܩܝܐ ܕܦܝܫܐ ܗܘܐ ܫܡܝܛܐ ܩܡ ܦܠܫ̈ܐ ܓܢܒܪ̈ܐ ܐܬܘܪ̈ܝܐ، ܘܦܝܫܐ ܗܘܐ ܢܚܝܦܐ ܩܡ ܚܘܪܬܐ ܕܦܬܐ ܕܝܗ ܟܕ ܒܕܝܪܐ ܡܢ ܚܩܠܐ ܕܦܠܫܐ ܝܢ ܡܢ ܒܝܬ ܕܪܐ، ܡܟܘܦܫ ܠܗ ܠܐܬܘܪ̈ܝܐ ܕܡܬܘܬܐ ܕܣܝܡܝܠܐ ܘܚܕܪ̈ܘܢܝܗܝ ܓܘ ܣܝܡܝܠܐ، ܘܝܗܒܠܗ ܘܥܕܐ ܩܕ ܕܗܘܐ ܗܘܐ ܟܟܐ ܒܐܝܕܐ ܕܢܬܐ ܣܠܡܝ ܟܟܐ، ܘܐܢܝ ܒܬ ܦܝܫܝ ܢܛܝܪ̈ܐ ܒܫܘܠܛܢܐ ܥܝܪܩܝܐ. ܐܝܢܐ ܢܚܝܠܘܬܐ ܝܢ ܚܝܢܘܬܐ ܕܐܡܪܚ ܠܗ، ܢܚܝܠܘܬܐ ܗܡܫܐ ܗܘܝܬܐ ܝܠܗ ܓܘ ܕܐܢܝ ܫܒܒ̈ܐ ܕܐܬܘܪ̈ܝܐ، ܟܕ ܫܡܛ ܠܗ ܠܘܥܕܐ ܕܝܗ ܘܐܠܦ̈ܐ ܕܐܬܘܪ̈ܝܐ ܦܝܫ ܠܗܘܢ ܦܪܝܡܐ ܕܠܐ ܪ̈ܚܡܐ. ܘܡܢ ܕܗܘ ܝܘܡܐ، ܐܗܐ ܝܘܡܐ ܦܝܫܐ ܝܠܗ ܪܫܝܡܐ ܐܝܟ ܝܘܡܐ ܕܣܗܕ̈ܐ. ܚܕܟܡܐ ܒܚܫܒܐ ܝܢܐ ܩܕ ܐܗܐ ܝܘܡܐ ܝܠܗ ܪܫܝܡܐ ܒܠܚܘܕ ܩܐ ܣܗܕ̈ܐ ܕܦܪܡܐ ܕܣܝܡܝܠܐ، ܒܠ ܠܐ، ܐܗܐ ܝܠܗ ܩܡ ܕܡܕܟܪܐ ܚܬܐ ܓܢܐ، ܩܐ ܟܠܝܗܝ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܐܝܟܐ ܕܗܘܝ ܘܒܐܝܡܝ ܙܒܢܐ ܕܗܘܐ. ܣܒܒ ܐܘܡܬܢ ܒܝܗܒܠܬܐ ܝܠܗ ܘܒܝܗܒܠܐ ܝܠܗ ܣܗܕ̈ܐ ܡܢ ܙܒܢܐ ܕܡܫܝܚܝܘܬܐ ܘܗܠ ܙܒܢܐ ܕܥܒܝܪܝ ܐܡܘ̈ܬܐ ܕܬܒܝܠ ܫܩܠ ܠܗܝ ܫܘܦܐ ܕܐܡܘ̈ܬܐ ܡܢ ܓܒ ܬܘܕܝܬܐ ܘܒܫܡܐ ܕܐܘܡܬܐ ܘܗܠ ܐܕܝܐ ܘܗܪ ܐܢܝ ܫܢ̈ܐ ܐܚܪ̈ܝܐ ܡܐܟ ܕܒܚܙܐ ܠܢ ܕܥܒܝܪܐ داعش ܓܘ ܕܫܬܐ ܕܢܝܢܘܐ ܘܓܘ ܚܒܘܪ، ܘܗܪ ܐܝܐ ܥܪܩܬܐ ܕܐܬܘܪ̈ܝܐ ܗܪ ܚܫܬܐ ܝܠܗ ܠܩܕܡܐ. ܩܐ ܛܘܦܣܐ ܐܢܐ ܝܘܢ ܚܕ ܡܢ ܢܘܓ̈ܐ ܕܐܢܝ ܕܗܘܝ ܥܪܝܩܐ ܡܢ ܒܬܪ ܦܪܡܐ ܕܣܝܡܝܠܐ ܘܐܬܝܐ ܫܘܬܐܣܐ ܓܘ ܡܬܘܬܐ ܕܚܒܘܪ، ܘܐܝܟ ܕܒܚܙܝܐ ܐܢܝ ܦܝܫܢ̈ܐ ܕܓܘ ܡܬܘܬܐ ܕܚܒܘܪ ܦܝܫܢ̈ܐ ܡܘܠܝܨܐ ܕܥܪܩܝ ܒܐܢܝ ܫܢ̈ܐ ܐܚܪ̈ܝܐ ܒܐܘܪܚܐ ܕداعش ܘܩܘܪܕܝܐ ܘܐܚܪ̈ܢܐ ܦܘܠܝܛܝܩܝ. ܗܕܝܐ ܠܐ ܡܪܝܚܚ ܠܗ ܪܒܐ ܐܠܘܟܘܢ، ܡܐܟ ܕܡܘܕܟܪܐ ܚܬܐ ܓܢܐ، ܐܝܬ ܚܕ ܡܢܝܢܐ ܕܦܪ̈ܨܘܦܐ ܕܒܬ ܫܘܬܦܝ ܐܕܝܘܡ ܡܢܢ، ܩܕ ܡܚܙܚ ܐܝܩܪܐ ܩܐ ܪ̈ܘܚܬܐ ܕܣܗܕܢ. ܚܕܟܡܐ ܡܢܝܗܝ، ܡܢܢ ܒܬ ܗܘܝ ܦܪܨܘܦܐܝܬ ܒܐܘܪܚܐ ܕܗܠܒܬ ܐܢܝ internet، ܘܚܕܟܡܐ ܠܐ ܡܨܝ ܝܢܐ، ܡܫܘܕܪܐ ܝܢܐ video ܩܕ ܡܬܚ ܠܗ. ܘܗܘ ܦܪܨܘܦܐ ܩܕܡܝܐ ܕܡܫܘܬܦܐ ܝܠܗ ܥܡܢ، ܝܠܗ ܟܘܪ ܐܦܣܩܘܦܐ ܡܩܠܣܐ ܕܢܝܐܝܠ ܫܡܥܘܢ، ܡܢ ܡܕܝܢܬܐ ܕYjönköping، ܡܠܟܘܬܐ ܕSweden. ܐܢܐ ܝܕܥܢ ܟܘܪ ܐܦܣܩܘܦܐ ܡܢ ܫܢ̈ܐ ܪܒܐ، ܟܕ ܗܘܝܐ ܝܠܗ ܩܫܝܫܐ ܓܘ، ܝܥܢܝ ܟܗܢܐ ܓܘ ܡܪܥܝܬܐ ܕܐܢܐ ܝܘܢ ܗܕܡܐ ܓܘܗ. ܘܐܢܐ ܠܐ ܐܝܩܪܝ ܩܐܠܗ ܠܐ ܝܠܗ ܒܠܚܘܕ ܝܗܘܐ ܟܗܢܐ ܕܡܪܥܝܬܝ ܗܕܝܐ ܝܬܝܒܐ ܝܠܗ ܡܢ ܫܘܠܐ، ܡܢ ܥܒܝܪܐ ܒܫܢ̈ܐ ܘܚܕܝܐ ܕܚ، ܘܝܠܗ ܩܕ ܝܠܗ ܚܕ ܦܪܨܘܦܐ ܐܘܡܬܢܝܐ ܟܫܝܪܐ. ܐܡܝܢܐܝܬ ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ ܫܘܪܟܐ ܝܠܗ ܓܘ ܙܘܝܚ̈ܐ ܐܘܡܬܢܝ̈ܐ، ܙܘܝܚ̈ܐ ܡܪܕܘܬܢܝ̈ܐ، ܕܠܐ ܙܘܝܚ̈ܐ ܬܘܕܝܬܢܝ̈ܐ. ܗܕܝܐ ܒܬ ܦܩܕ ܥܡܢ ܩܫܝܫܐ ܡܩܠܣܐ، ܝܥܢܝ ܟܘܪܐܦܣܩܘܦܐ ܡܩܠܣܐ ܕܢܝܐܝܠ ܫܡܥܘܢ. ܫܠܡܐ ܥܠܘܟܘܢ. ܩܡ ܟܠ ܡܢܕܝ ܐܝܬܠܝ ܛܥܢܬܐ ܕܡܢܬܐ ܪܒܬܐ ܓܘܪܬܐ ܡܢ ܕܐܗܐ ܚܘܪܙܐ، ܡܢ ܕܐܗܐ ܦܬܐ ܕܗܓܝܢܐ، ܘܡܢ ܟܠܗ ܥܒܘܕ̈ܐ ܕܓܘܗ، ܒܦܪܝܫܘܬܐ ܡܢܘܟ ܡܝܩܪܐ ܣܡܝܪ، ܘܡܢ ܚܬܢ ܓܢܐ، ܘܟܠ ܐܢܝ ܕܡܢ ܒܬܪ ܦܪܕܐ ܦܠܚܐ ܝܢܐ ܒܟܫܝܪܘܬܐ ܩܐ ܠܒܠܬܐ ܕܠܩܕܡܐ ܐܗܐ ܦܬܐ ܐܠܟܬܪܘܢܝܬܐ ܕܗܓܝܢܐ ܐܬܘܪܝܐ، ܐܝ ܕܪܒܐ ܟܫܝܪܬܐ ܝܠܗ ܘܡܢܛܘܝܐ ܝܠܗ ܪܒܐ ܡܢ ܛܒ̈ܐ ܝܢ ܚܒܪ̈ܢܐ ܕܐܘܡܬܢ ܐܬܘܪܝܬܐ، ܘܟܫܝܪܘܝܬ̈ܐ ܕܝܗ ܘܥܒܘܕܘܝܬ̈ܐ ܕܝܗ ܓܘ ܕܘܟܢ̈ܐ ܦܪ̈ܝܫܐ ܡܢ ܕܐܗܐ ܓܠܘܠܘܬܐ ܡܢ ܬܒܝܠ. ܗܘܝܬܘܢ ܪܒܐ ܒܣܝܡ̈ܐ ܐܘܦ ܙܐ ܩܐ ܫܬܘܟܘܢ ܩܬܝ ܒܐܗܐ ܝܘܡܐ ܒܪܝܟܐ، ܐܗܐ ܝܘܡܐ ܩܕܝܫܐ، ܕܓܘܗ ܐܚܢܢ ܒܬܟܪܐ ܝܘܚ ܐܢ ܦܪ̈ܨܘܦܐ ܐܢܝ ܕܡܢ ܟܠܢ ܒܘܫ ܙܘܕܐ ܡܘܚܙܐ ܠܗܘܢ ܚܘܒܐ ܩܐ ܒܢܝ̈ ܐܘܡܬܝܗܝ، ܩܐ ܒܢܝ̈ ܐܢܫܘܬܐ ܟܠܗ، ܟܕ ܠܐ ܐܚܟܝ ܝܗܒܠ ܠܗܘܢ ܡܢ ܡܢܕܝ ܕܐܝܬ ܠܗܘܢ، ܠܐ ܙܐ ܐܚܟܝ ܡܢ ܥܕܢܐ ܕܝܗܝ، ܠܐ ܙܐ ܐܚܟܝ ܡܢ ܟܟܚܐ ܘܓܦܐ ܕܝܗܝ، ܐܝܢܐ ܝܗܒܠ ܠܗܘܢ ܚܝܝܗܝ ܟܠܗ. ܩܡ ܕܒܚܝ ܠܗܘܢ ܚܝܝܗܝ ܘܟܠܝ ܠܗܘܢ ܡܐܟ ܓܢܒܪ̈ܐ ܩܡ ܕܗܘ ܕܫܡܢ ܕܠܐ ܪ̈ܚܡܐ، ܩܡ ܕܗܘ ܕܫܡܢ ܛܠܘܡܐ، ظالم، ܗܘ ܕܠܐ ܗܩܘܬܐ ܫܩܠ ܠܗ ܚܝܝܗܝ ܩܡ ܫܩܠ ܠܗܘܢ. ܐܝܢܐ ܐܢܝ ܥܡ ܟܠ ܕܐܗܐ ܟܠܝ ܠܗܘܢ، ܟܕ ܠܫܢܐ ܕܐܗܘܠ ܕܝܗܝ ܒܐܡܪܐ: ܝܐ ܒܪܢܫܐ ܙܠܘܡܐ، ܒܡܘܕܝ ܗܩܘܬܐ ܐܢܬ ܒܫܩܠܐ ܝܘܬ ܚܝܝ؟ ܝܐ ܪܒ، ܐܢܬ ܝܘܬ ܒܪܘܝܝ، ܐܢܬ ܝܘܬ ܝܗܒܐ ܩܬܝ ܚܝܝ ܩܕ ܒܫܩܠܐ ܝܘܬ؟ ܐܚܢܢ ܡܢ ܟܬܒܢ ܩܕܝܫܐ، ܡܢ ܗܝܡܢܘܬܢ ܟܪܣܛܝܢܬܐ، ܦܪܡܘܝܐ ܝܘܚ ܩܕ ܗܝܟ ܐܢܫܐ ܠܝܬ ܠܗ ܗܩܘܬܐ ܫܩܠ ܚܝ̈ܐ ܕܐܢܫܐ ܐܚܪܢܐ ܫܒܘܩ ܡܢ ܡܪܝܐ ܐܠܗܐ ܐܚܟܝ. ܒܦܪܝܫܘܬܐ، ܐܝܡܢ ܕܐܗܐ ܒܪܢܫܐ ܠܐ ܝܠܗ ܡܘܡܛܝܐ ܚܕ ܙܪܪ ܩܐ ܫܘܬܦܘܬܐ، ܩܐ ܐܢܫ̈ܐ ܐܚܪ̈ܢܐ، ܩܐ ܕܗܘ ܐܬܪܐ ܕܝܠܗ ܒܚܝܐ ܓܘܗ. ܡܐܟ ܕܝܢܐ ܗܘܝܐ ܗܡܫܐ ܐܢܝ ܣܗܕ̈ܐ ܩܕܝܫ̈ܐ ܕܝܢ. ܘܐܝܟ ܕܦܘܩܕ ܠܗ ܪܒܝ ܣܡܝܪ، ܐܚܢܢ ܐܕܝܘܡ ܒ7 ܛܒܚ ܠܐ ܝܘܚ ܐܚܟܝ ܒܕܟܪܐ ܐܢ ܣܗܕ̈ܐ ܕܢܦܠ ܠܗܘܢ ܓܘ ܣܡܝܠܐ ܫܢܬܐ ܕ1933. ܐܝܢܐ ܒܐܗܐ ܝܘܡܐ ܕܓܘܗ ܐܢܝ ܦܝܫ ܠܗܘܢ ܩܛܝܠܐ ܓܘ ܕܐܗܐ ܕܪܐ ܐܚܪܝܐ، ܕܪܐ ܕ20، ܝܗܘܐ ܝܠܗ ܗܘ ܝܘܡܐ ܒܘܫ ܠܚܝܡܐ ܩܕ ܓܘܗ ܬܟܪܚ ܥܡ ܕܐܢܝ ܟܠ ܣܗܕ̈ܐ ܩܐ ܐܠܦܝ̈ܐ ܕܫܢ̈ܐ، ܐܝܟ ܕܐܡܪܐ ܚܬܢ ܓܢܐ، ܐܢܝ ܕܝܢܐ ܚܝܝܗܝ ܝܗܒܐ، ܕܡܝܗܝ ܬܘܦܚܘ ܒܘܬ ܚܛܪ ܐܘܡܬܝܗܝ، ܒܘܬ ܚܛܪ ܐܢܫܘܬܝܗܝ. ܐܚܢܢ، ܗܠܒܬ، ܐܝܟ ܕܐܡܝܪܗ ܪܒܝ ܣܡܝܪ، ܡܢ ܡܫܝܚܝܘܬܐ، ܡܢ ܕܐܚܢܢ ܩܘܒܠ ܠܢ، ܒܢܝ̈ ܐܒܗ̈ܬܢ، ܐܬܘܪ̈ܝܐ ܓܢܒܪ̈ܐ، ܓܘ ܒܝܬ ܢܗܪܝܢ، ܕܩܒܠ ܠܗܘܢ ܗܝܡܢܘܬܐ ܟܪܣܛܝܢܬܐ ܐܝܡܢ ܐܬܐ ܠܗܘܢ ܚܕܟܡܐ ܡܢ ܫܠܝܚ̈ܐ ܕܡܪܢ ܘܡܘܫܚܕ ܠܗܘܢ ܘܡܘܡܛܐ ܠܗܘܢ ܐܗܐ ܫܚܕܐ ܕܐܘܢܓܠܝܘܢ ܩܕܝܫܐ ܩܬܢ، ܒܒܘ̈ܬܢ ܚܙܐ ܠܗܘܢ ܓܘܗ ܗܝ ܐܘܪܚܐ ܥܠܝܬܐ، ܗܝ ܕܝܗܘܐ ܒܠܚܡܐ ܥܡ ܬܚܡܢܝܬ̈ܐ ܡܢ ܩܕܡܬܐ، ܗܠܐ ܡܢ ܩܕܡ ܦܝܫܝ ܗܘܘ ܟܪ̈ܣܛܝܢܐ، ܐܢܝ ܐܝܬ ܗܘܐ ܠܗܘܢ ܐܗܐ ܬܚܡܢܬܐ، ܐܝܬ ܗܘܐ ܠܗܘܢ ܐܗܐ ܡܢܬܐ ܕܒܚܒܪܘܝܐ ܕܝܠܗ ܐܗܐ ܒܪܝܬܐ ܒܪܝܘܗ. ܡܛܝ ܗܘܘ ܒܕܗܝ ܡܪܕܘܬܐ ܕܝܗܝ ܠܕܐܗܐ ܡܢܕܝ. ܐܦܢ ܕܗܠܒܬ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܡܦܠܚܝ ܗܘܘ ܩܕ ܡܕܥܝ ܗܘܘ ܐܗܐ ܬܚܡܢܬܐ. ܐܝܬܐ ܐܝܡܢ ܐܬܐ ܠܗܘܢ ܫܠܝܚ̈ܐ ܘܡܘܕܥ ܠܗܘܢ ܩܬܝܗܝ ܒܘܬ ܗܝܡܢܘܬܐ ܟܪܣܛܝܢܬܐ، ܒܘܬ ܫܪܪܐ ܘܒܘܬ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ، ܘܟܠ ܐܢ ܢܘܩܙ̈ܐ ܥܠܝ̈ܐ ܕܝܗܘܘ ܒܚܒܫܐ، ܥܕܢܐ ܒܪܒܐ ܒܗܣܢܝܘܬܐ ܩܘܒܠܐ ܠܗܘܢ ܐܗܐ ܗܝܡܢܘܬܐ، ܘܠܐ ܐܚܟܝ ܩܘܒܠܐ ܠܗܘܢ، ܐܝܢܐ ܕܒܚ ܠܗܘܢ ܓܢܝܗܝ ܒܘܬ ܕܝܗ. ܘܠܐ ܐܚܟܝ ܩܕܡ ܕܒܚܝ ܓܢܝܗܝ، ܗܘܐ ܠܗܘܢ ܐܢܝ ܡܫܚܕܢ̈ܐ ܓܘ ܪܒܐ ܐܬܪ̈ܘܬܐ، ܐܝܟ ܕܚܫ ܠܗܘܢ ܠܗܢܕܘ، ܠܨܝܢ، ܠܡܢܓܘܠܝܐ، ܕܡܘܡܛܝ ܠܗܘܢ ܩܐ ܡܠܬܐ ܬܡܐ ܟܪܣܛܝܢܘܬܐ. ܐܝܟ ܕܝܠܗ ܒܣܗܕܐ ܬܫܥܝܬܐ ܘܟܬܒܐ ܕܬܫܥܝܬܐ، ܠܐ ܐܢ ܐܚܟܝ ܐܢ ܕܝܢܐ ܒܒܘ̈ܬܢ ܓܢܝܗܝ ܡܘܕܥܝܐ، ܐܝܢܐ ܐܘܦ ܙܐ ܢܘܟܪ̈ܝܐ ܕܦܝܫܐ ܝܢܐ ܟܬܝܒܐ ܐܕ ܡܢܕܝܢ̈ܐ ܘܚܘܡܝܐ ܓܘ ܪܒܐ ܡܢ أرشيف ܕܡܕܢܚܐ ܘܕܡܥܪܒܐ، ܡܢ ܓܦܢ ܘܗܠ ܦܪܝܣ ܘܠܢܕܢ ܘܗܠ ܐܡܪܝܟܐ، ܐܝܬܢ ܟܬܒ̈ܐ ܕܝܢܐ ܗܡܙܘܡܐ ܒܘܬ ܕܐܗܐ ܡܢܕܝ. ܐܝܬܐ ܐܝܡܢ ܕܫܘܪܐ ܠܗܘܢ ܕܫܡܢ̈ܐ ܕܐܗܐ ܗܝܡܢܘܬܐ ܟܪܣܛܝܢܬܐ ܒܪܕܦܐ ܐܗܐ ܗܝܡܢܘܬܐ، ܒܒܘ̈ܬܢ ܟܠܐ ܠܗܘܢ، ܐܝܡܢ ܛܠܒ ܠܗܘܢ ܡܢܝܗܝ ܩܕ ܓܪܓ ܫܒܩܝ ܠܗ ܐܗܐ ܗܝܡܢܘܬܐ ܘܐܗܐ ܐܘܪܚܐ، ܐܢ ܠܐ ܒܬ ܕܩܪܐ ܚܝܘܬܝܗܝ، ܐܡܝܪܗܘܢ ܠܐ. ܗܠܒܬ ܠܝܬ ܠܘܟܘܢ ܗܩܘܬܐ ܩܕ ܚܝܘܬܢ ܫܩܠܝܬܘܢ ܠܗ. ܐܝܢܐ ܐܢ ܐܚܬܘܢ ܡܬܘܝܬܘܢ ܩܬܢ ܐܢܝ ܬܪܝ ܓܒܝܬ̈ܐ، ܝܢ ܓܒܚ ܗܝܡܢܘܬܢ ܘܚܝܢ ܬܠܩܚ ܠܗ، ܝܢ ܓܒܚ ܚܝ̈ܐ ܘܗܝܡܢܘܬܢ ܬܠܩܚ ܠܗ. ܐܢܝ ܐܝܟ ܝܘܠܦܢܝܗܝ ܘܐܝܟ ܝܕܥܬܝܗܝ ܘܐܝܟ ܗܝܡܢܘܬܝܗܝ، ܐܝܟ ܚܘܒܝܗܝ ܩܐ ܡܪܢ ܝܫܘܥ ܡܫܝܚܐ، ܐܡܝܪܗܘܢ ܠܐ، ܐܚܢܢ ܐܘܦ ܐܢ ܫܩܠܝܬܘܢ ܚܝܢ ܟܕ ܠܝܬ ܠܘܟܘܢ ܗܩܘܬܐ، ܐܝܢܐ ܐܚܢܢ ܗܝܡܢܘܬܢ ܠܐ ܫܒܩܚ ܠܗ. ܒܘܬ ܕܐܗܐ ܚܫܝܚܐ ܝܢܐ ܠܟܠ ܐܝܩܪܐ، ܟܠ ܩܕܝܫܘܬܐ ܕܝܗܒܚ ܩܬܝܗܝ. ܒܬܪ ܗܕܟ ܪܒܐ ܡܢܝܗܝ ܙܐ، ܐܝܡܢ ܦܝܫܠܗ ܛܠܝܒܬܐ ܡܢܝܗܝ ܩܕ ܫܒܩܝ ܗܩܘܝܬ̈ܐ ܘܙܕܩ̈ܐ ܕܐܘܡܬܝܗܝ، ܙܕܩ̈ܐ ܐܢܫܝ̈ܐ ܕܐܘܡܬܝܗܝ، ܐܡܝܪܗܘܢ ܠܐ، ܐܚܢܢ ܠܐ ܫܒܩܚ ܠܗܘܢ ܙܕܩ̈ܐ ܐܢܫܝ̈ܐ، ܐܚܢܢ ܠܐ ܨܠܚ، ܠܐ ܕܒܚܚ ܐܗܐ ܡܢܕܝ ܩܕܝܫܐ ܩܬܘܟܘܢ. ܐܝܬܐ ܡܢ ܗܕܟ ܙܐ، ܩܐ ܕܐܗܐ ܣܒܒ ܬܚ ܪܣܡܐ ܓܘܪܐ ܡܢܝܗܝ، ܐܝܟ ܕܐܢ ܓܘ ܣܡܝܠܐ، ܒܙܠܘܡܝܐ، ܕܠܐ ܓܢܗܐ، ܠܐ ܝܗܘܐ ܥܒܝܕܐ ܗܝܟ ܚܕ ܓܘܢܚܐ، ܠܐ ܝܗܘܐ ܥܒܝܕܐ ܗܝܟ ܚܕ ܣܘܪܚܢܐ، ܠܐ ܝܗܘܐ ܡܡܛܝܐ ܗܝܟ ܚܕ ܙܪܪ ܠܗܝܟ ܐܢܫܐ. ܐܝܢܐ ܡܢ ܣܒܒ ܕܝܗܘܐ ܐܬܘܪܝܐ، ܕܒܛܠܒܐ ܝܗܘܐ ܙܕܩ̈ܐ ܐܢܫܝ̈ܐ، ܩܐ ܒܘܬ ܕܐܗܐ ܦܝܫܠܗܘܢ ܩܛܝܠܐ ܒܙܠܘܡܝܐ. ܒܘܬ ܕܐܗܐ ܐܝܬ ܚܕ ܨܠܘܬܐ ܟܪܝܬܐ ܝܢ ܚܕ ܓܪܓܐ ܟܪܝܐ ܓܘ ܥܘܢܝܬܐ، ܚܕ ܥܘܢܝܬܐ ܟܪܝܬܐ ܡܢ ܥܘܢܝܬ̈ܐ ܕܣܗܕ̈ܐ ܕܟܐ ܦܝܫܝ ܩܪܝܐ ܓܘ ܥܘܡܪܐ، ܓܘ ܨܠܘܬܐ ܕܪܡܫܐ، ܒܐܡܪܐ ܝܠܗ: ܕܡܐ ܡܘܬܗܘܢ ܕܬܠܝܛܐ ܠܗܘ ܡܘܬܐ ܕܡܝܬ ܒܗ ܡܪܢ، ܕܝܠܗ ܕܬܠܝ ܒܙܩܝܦܐ، ܘܕܝܠܗܘܢ ܣܝܦܐ ܘܪܓܘܡܝܐ. ܝܥܢܝ ܒܕܡܝܐ ܝܠܗ ܡܘܬܐ ܕܐܬܠܝܛܐ، ܝܥܢܝ ܕܣܗܕ̈ܐ، ܠܗܘ ܡܘܬܐ ܕܒܝܗ ܡܝܬ ܠܗ ܡܪܢ. ܐܘܢ ܡܝܬ ܠܗ ܟܕ ܬܠܝܐ ܠܙܩܝܦܐ، ܘܐܢܝ ܒܣܝܦܐ ܘܪܓܘܡܝܐ، ܝܥܢܝ ܪܓܡܬܐ ܒܟܐܦܐ ܘܫܪܟܐ. ܐܗܐ ܝܠܗ ܣܒܒ ܕܐܚܢܢ ܐܕܝܘܡ ܝܘܡܐ، ܐܦܢ ܕܚܫܢ̈ܐ ܝܘܚ ܬܟܪܚ ܐܗܐ ܡܢܕܝ، ܡܢ ܣܒܒ ܬܘܠܩ ܠܢ ܐܢ ܓܢܒܪ̈ܐ ܐܚܘܢܘ̈ܬܢ ܡܘܚܒ̈ܐ ܒܙܠܘܡܝܐ، ܕܠܐ ܓܢܗܐ ܕܦܝܫܠܗܘܢ ܩܛܝܠܐ، ܐܝܢܐ ܡܘ ܓܒܐ ܐܚܪܢܐ، ܒܚܕܝܐ ܝܘܚ ܘܒܫܩܠܐ ܝܘܚ ܗܝܒܝ ܘܚܝܠܐ ܡܢ ܡܬܠܐ ܕܝܗܝ، ܡܢ ܕܐܢ ܟܠܝܬ̈ܐ ܓܢܒܪ̈ܐ، ܒܫܩܠܐ ܝܘܚ ܚܝܠܐ ܩܐ ܚܝܘܬܢ ܩܕ ܐܘܦ ܐܚܢܢ ܐܙܠܚ ܠܩܕܡܐ، ܘܗܝܟ ܥܕܢܐ ܠܐ ܡܚܦܠܚ ܡܢ ܕܟܠܚ ܘܐܡܪܚ ܩܐ ܟܠ ܚܕ ܒܪܢܫܐ ܟܝܒܝ ܙܠܘܡܐ، ܠܝܬ ܠܘܟ ܚܩܘܬܐ ܝܐ ܒܪܢܫܐ ܩܕ ܐܢܬ ܫܩܠܬ ܚܝܢ. ܐܝܢܐ ܐܢ ܒܛܠܒܐ ܝܘܬ ܩܕ ܐܚܢܢ ܫܒܩܚ ܐܘܡܬܢ، ܫܒܩܚ ܗܝܡܢܘܬܢ ܩܐ ܒܘܬ ܚܝܢ، ܗܘܬ ܚܬܪܓܡ، ܐܚܢܢ ܗܝܟ ܥܕܢܐ ܠܐ ܫܒܩܚ ܠܗ، ܠܐ ܐܘܡܬܢ، ܠܐ ܡܪܕܘܬܢ ܐܬܘܪܝܬܐ، ܘܠܐ ܙܐ ܗܝܡܢܘܬܢ ܡܫܝܚܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ ܪܒܐ، ܟܘܪܐܦܣܩܘܦܐ ܡܩܠܣܐ. ܒܣܝܡܐ ܪܒܐ ܩܫܐ. ܒܣܝܡܐ ܪܒܐ. ܪܒܝ ܣܡܝܪ، ܒܚܫܒܢ ܡܛܐ ܠܗ ܥܕܢܐ ܟܝܕܚ ܠܗ ܐܪܚܬܢ ܐܚܪܬܐ ܩܕ ܐܕܝܐ ܓܪܓ ܩܒܠܚ ܠܗ ܓܘ ܚܘܪܙܢ. ܦܪ̈ܓܢܢ ܡܘܚܒ̈ܐ، ܥܡܢ ܐܕܝܐ ܒܬ ܗܘܝܐ ܕܟܬܘܪ ܐܢܐܗܝܬ ܚܘܣܪܘܝܒܐ. ܒܟܠ ܚܘܒܢ ܘܐܝܩܪܢ ܟܝܕܚ ܠܗ ܓܘ ܚܘܪܙܢ ܥܠ ܐܝܩܪܐ ܕܐܘܚܕܢܐ ܕܣܗܕ̈ܐ ܕܒܢܝ̈ ܐܘܡܬܐ ܕܝܢ ܘܥܠ ܐܝܩܪܐ ܕܟܠܘܟܘܢ. ܐܕܝܐ ܣܦܪܚ ܐܢܐܗܝܬ ܚܘܣܪܘܝܒܐ ܗܘܝܐ ܥܡܢ ܓܘ ܚܘܪܙܢ. ܠܐ ܝܘܢ ܒܝܕܥܝܐ ܗܝܪܢܢ. ܐܢܐܗܝܬ، ܒܪܟ، ܐܢܐܗܝܬ ܓܢ. ܫܠܡܐ ܠܟܝ ܐܢܐܗܝܬ. ܪܒܐ ܒܫܝܢܐ، ܪܒܐ ܒܫܝܢܐ ܡܝܩܪܬܐ ܕܟܬܘܪ ܐܢܐܗܝܬ. Спасибо, Жанна, что сегодня пригласили меня на свою программу. Thank you so much, ܡܝܩܪܐ Samir, for having me today for your program. It's a pleasure to be here. It's an honor and it's an honor for us and pleasure that you are with us in our program. Thank you. Спасибо, Анахит. Мы очень рады видеть тебя. Очень рады. Пожалуйста. Спасибо. So your assistant is gonna start to show the slides, right? Yes. Okay, thank you so much. So I'm gonna tell which one is next one, okay? So you can start from the first. Thank you so much. The Assyrian genocide, along with Armenian and Greek genocides, was the first intent ethnic cleansing and mass extermination of the 20th century, which occurred in the Ottoman Empire during the First World War. Hundreds of thousands Assyrians perished as the result of execution, deportation, starvation, diseases, the harsh environment, and physical abuse. The systematic manner in which the slaughters of Assyrians was conducted, along with the documented intentions of Turkish leader and sheer number of individuals murdered, demonstrate that the Turkish government planned and to a great extent succeeded in fulfilling a policy of genocide toward the Assyrians. With the criminal connivance of the world's major powers and taking the opportunity presented by the martial law, Turkey committed the gravest crime against humanity, genocide. The First World War was an ideal context in which Ottoman state could accomplish this goal. The war not only absorbed the resources and focused on the world's major powers, but also it created a morally ambiguous atmosphere where brutality and death of Christians on a massive scale could be justified or trivialized. Next slide, please. So let's see what was the cause of the Assyrian genocide in the Ottoman Empire, and could it possible to avoid it? What are the consequences of a more than a century long not recognition and denial of the Assyrian genocide by today's Republic of Turkey, the successor of the Ottoman Empire? Next slide, please. The Armenian genocide counts as the first modern genocide which was presently understood by much of the world and to have been the climax of a long history of oppression and violence for a group that had suffered for centuries as a Christian minority at the hands of the Turks. Next slide, please. Henry Morgenthau, who served as US ambassador in Constantinople until 1916, stated in his memories, centuries. The Armenians are not only the subject of people in Turkey which have suffered from the policy of making Turkey exclusively the country of the Turks. The story which I have told about the Armenians, I could also tell with certain modification about the Greeks and the Assyrians. Nevertheless, the suffering of the Assyrians is largely forgotten internationally and not recognized as genocide, which embitters the descendants of the victims. Our ancient civilized nation faced the menace of total physical extermination in the name of bringing about the dream of the young Turks to create a pure Turkish state. Next slide, please. The genocidal quality of the murderous campaign against not only the Armenians, but also Assyrians and Greeks is obvious. Historians who realize that the young Turks' extermination policies against Assyrians, Armenians, and Greeks have to be analyzed together and understood as an entity are therefore often tempted to speak of a Christian genocide. The destruction of these three Christian communities was one aspect of the homogenizing process. Like other Christians living in the empire, about 1 million Assyrians were treated as second-class citizens. Slavery was the fate of some Ottoman Christians. Many Assyrians studied in Turkish educational institutions, but after getting their diplomas, found that no opportunities for employment in public positions of authority. They didn't have an opportunity to economically develop their regions. Next slide, please. The first anti-Assyrian pogroms of genocidal nature appeared in middle of the last decade of the 19th century. It was organized by Sultan Abdul Hamid II, who exercised one-man rule, and important political decisions were made by him alone. Its implementation ended in mass killing of the Assyrian population of the Ottoman Empire, whose victims totaled 55,000. Assyrian villages and towns were sacked by organized mobs or by Kurdish bands. Tens of thousands were driven from their homes. About 100,000 Assyrians of 245 villages were forcibly converted to Islam. Their property was plundered. All possessions, such as gold, silver, money, were confiscated. Thousands of Assyrian men, women, children, and old people were brutally assassinated. The Assyrian women and girls were forced into Turkish and Kurdish households. The slaughters were perpetrated as barbarously as possible, regardless of gender or age. Next slide, please. On June 2nd of 1895, the New York Times reported, "We have the unanimous verdict of the native Christians of Turkey, Armenians, Assyrians, Greeks, that the Sultan is personally responsible, not only because he gave a direct orders that women, men, and children should be tortured, outraged, and murdered, but because for years past he has persistently followed a course that would infallibly end in just such a condition of things as the present." End of quote. The next slide, please. When on July 23, 1908, the Young Turks Party Union and Progress organized a revolt and seized the power, all the people of empire, Muslims or Christians, vigorously welcomed the overthrow of the Red Sultan. They hoped it was the dawning of new age in the history of the Ottoman Empire. But, as appeared shortly after, the Young Turks were ardent nationalists who continued the policy of oppressions and slaughters carried out prior to them by sultans. They were advocates of the idea of assimilation of all the peoples of the empire to create a pure Turkish nation, never stopping before mass killings in order to execute the idea. The Young Turks intended to transform the pluralistic Ottoman Empire into an ethnically, religiously homogeneous national state. Christians could not have an equal part in such a new society. The ambitions of the Young Turks, however, extended beyond these primary goals. Next slide, please. According to Turkish professor Taner Akçam, the Committee of Union and Progress has formulated prior to the First World War a policy that they began to execute in the Aegean region against the Greeks and, during the war years, expanded to include the Assyrians and especially the Armenians, a policy that eventually became a genocidal. Detailed reports were prepared outlining the elimination of the Christian population. Britain, France, and Russia initially defined Ottoman atrocities against minorities as crimes against Christianity, but later substituted humanity after considering the negative reaction that such a specific term could elicit from Muslims in their colonies. Next slide, please. During one of the secret meetings, the Young Turks ideologist Dr. Nazim said, "Massacre is necessary. I want Turks and only Turks to live on this soil and to be in full possession of it. The hell with all the non-Turkish elements, no matter what their nationality or religion is." According to German missionary and humanist Dr. Johannes Lepsius, the Young Turk Party's program stated, "Sooner or later, all the nations under Turkish control will be turned into Turks. It is clear that will not convert voluntarily, and we will have to use the force." The Young Turks wouldn't wait for circumstances to define their policy. They would seek the opportunity to proceed with their plans. Next, please. That occasion offered itself sooner than expected in 1914, when Europe plunged into World War I and the Young Turks triumvirate, Minister of the Interior Talat, Minister of War Enver, and Minister of the Navy Jemal, who had been governing the Ottoman Empire since 1913, secretly and eagerly brought the country into the war. During one of the talks, Talat Pasha said that exploiting the opportunity of martial law, the Turkish government would eventually get rid of its internal enemies, the Christians, without fear of foreign diplomatic intervention. Dr. Behaeddin Shakir, executive committee member of the Young Turks, said almost the same thing. "We are in war. There is no danger of European intervention. The world press cannot protest, and even if they do, it will not bring any results. In the future, the present problem will have become a matter of fact. The voice will fade, and no one will dare to raise a voice of protest. We will take full advantage of these delicate circumstances, since they will not present themselves again." Next one, please. The Young Turks' overall aim was a demographic reorganization of the Ottoman Empire. The ruling Committee of Union and Progress decided on an extreme solution, the wholesale deportation of all Armenians and Assyrians to the Syrian desert, which in reality meant mass murder. All deportations were planned and supervised by the Ottoman Ministry of the Interior. Next one, please. The task of carrying out the order was given to members of the Turkish policy, many of whom had been recruited especially for the job by the Teşkilat-ı Mahsusa, or Special Organization, the secret police force responsible for organizing the deportation. Next one, please. On June 30th, 1915, the American consul in Harput province, Leslie Davis, wrote to Ambassador Henry Morgenthau in Constantinople that it was publicly announced that all the Armenians and Assyrians have to leave. Next one, please. The atrocities of the Assyrians were perpetrated with unspeakable brutality. All possible methods of killings were used: shooting, stabbing, stoning, crushing, throat cutting, throwing off of roofs, drowning, and decapitation. It is absolutely impossible to read the multiple trustworthy documents describing those atrocities and remain apathetic or indifferent. Next one, please. Turkish armed forces slaughtered Assyrians in the region of Tur Abdin beginning on June 5th, 1915. One document reads, The skulls of small children were smashed with rocks. The bodies of girls and women who resisted rape or conversion to Islam were chopped into pieces. Men were mostly beheaded or thrown into the nearby river. The clergy, monks, and nuns were skinned or burned alive. Next one, please. Dr. Johannes Lepsius was an eyewitness how Turks hung lots of innocent Assyrians at the gates of city of Van in one of the central streets of the town. When some of them tried to protect themselves and fight back, they all were arrested and killed. Next one, please. In November 1916, New York Times wrote, "The Armenians are not the only unfortunate. The Assyrians also have been decimated. Great numbers have perished, but no one knows how many." Another American periodical, The Atlantic Monthly, wrote, "Within 6 months, the young Turks succeeded in doing what the old Turks were unable to accomplish in six centuries. Thousands of Assyrians vanished from the face of the earth." And in the conclusion, we can see the ethnic cleansing of the Assyrians, which took place at the end of the 19th century during First World War and after that in Simele, we can clearly tell it was a form of genocide. The contemporary term for any attempt to destroy national, ethnic, or religious group in whole or in a part. The Assyrian genocide is still an open wound for our people, an unfinished chapter in world history, for the guilty party has yet to receive the punishment it deserves. Thank you so much. Спасибо большое. ܒܣܡܬܐ ܥܙܝܙܬܐ. ܒܣܡܬܐ ܐܢܐܝܬ ܓܢ, для нас была честь, чтобы ты была в нашей программе и в такой день, очень важный для нашего народа. Очень важно было видеть тебя в нашей программе. Спасибо большое. Спасибо вам большое, удачи, всего хорошего, до свидания. Спасибо. Спасибо. Thank you very much. ܒܛܠܒܐ ܝܘܚ ܪܒܐ ܡܦܚܠܬܐ ܩܕ ܕܟܬܘܪ ܐܢܐܗܝܬ ܠܐ ܝܕܥܐ ܠܫܢܐ ܐܬܘܪܝܐ ܘܡܘܩܪܒ ܠܗ ܐܗܐ ܡܡܠܠܐ ܒܠܫܢܐ ܐܢܓܠܝܫܝܐ، ܐܝܢܐ ܥܡ ܣܘܪܝܬܐ ܚܙܐ ܠܢ ܝܠܗ ܚܕ ܡܡܠܠܐ ܟܪܝܐ ܒܘܬ ܬܫܥܝܬܐ، ܚܕܐ ܡܢܬܐ ܡܢ ܬܫܥܝܬܐ ܕܡܢܬܐ ܝܠܗ ܕܩܛܠܥܡܐ ܝܢ ܙܒܢܐ ܕܣܝܦܐ، ܣܝܦܘ. ܦܩܕ ܡܝܩܪܬܐ ܓܢܐ. ܐܪܚܐ ܕܒܐܬܝܐ ܝܠܗ ܐܕܝܐ، ܒܚܫܒܢ ܠܐ ܝܘܢ ܒܝܕܥܝܐ، ܗܝܪܢܢ ܠܐ ܝܠܗ ܡܕܘܥܐ ܐܪܚܢ ܗܙܪ ܝܢܐ ܝܢ ܠܐ ܝܢܐ ܗܙܪ. ܪܒܝ ܣܡܝܪ، ܒܚܫܒܢ ܐܕܝܐ ܐܘܡܢܐ ܡܝܩܪܐ ܗܢܐ ܡܠܟ. ܗܢܐ ܡܠܟ، ܗܐ، ܗܐ، ܒܣ ܠܐ ܗܘܐ ܡܢܢ، ܡܫܘܕܪܐ ܝܠܗ ܐܓܪܬܐ ܕܝܗ، ܠܐ ܝܠܗ ܡܢܢ. ܦܫܡܬܐ ܓܘܪܬܐ ܠܐ ܡܨܐ ܠܗ ܕܗܘܐ ܡܢܢ. ܐܚܢܢ ܥܒܝܕܘܚ ܚܕܐ ܬܦܩܬܐ ܡܢ ܩܕܡ ܚܕ ܬܪܝ ܫܢ̈ܐ ܥܡ ܡܝܩܪܐ ܐܘܡܢܐ ܐܬܘܪܝܐ ܚܩܝܪܐ ܘܟܫܝܪܐ ܗܢܐ ܡܠܟ. ܒܣ ܐܕܝܘܡ ܡܫܘܕܪܐ ܝܠܗ ܩܬܢ ܚܕ video، ܫܪܘܟܐ ܝܠܗ ܒܡܨܥܝܘܬܐ ܐܝܐ، ܐܗܐ video. ܗܕܝܐ ܒܬ ܚܙܚ ܠܗ. ܟܠ ܠܒܗ ܐܡܪ ܠܗ ܘܛܠܒ ܠܗ ܦܚܠܬܐ ܩܕ ܠܐ ܡܨܐ ܫܪܟ ܘܐܓܪܬܗ ܡܘܡܛܝܐ ܝܠܗ ܩܬܢ. ܐܕܝܐ ܘܐܚܢܢ ܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ. ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܟܠ ܕܐܢܝ ܕܦܝܫܐ ܝܗܘܘ ܙܡܝܢ̈ܐ ܕܠܐ ܝܢܐ ܡܨܝܐ ܕܗܘܝ ܡܢܢ، ܐܝܢܐ ܡܫܘܕܪܐ ܝܢܐ ܫܘܠܢܝܗܝ ܒܐܘܪܚܐ ܕvideo. ܐܕܝܐ ܒܬ ܚܙܚ. ܒܢܝ̈ ܐܘܡܬܝ ܚܒܝܒ̈ܐ، ܒܕܪܝܐ ܚܕ ܫܠܡܐ ܥܠܘܟܘܢ، ܐܢܐ ܡܚܒܢܘܟܘܢ، ܡܝܩܪܢܘܟܘܢ ܓܢ ܡܠܟ، ܝܢ ܚܢܐ ܡܠܟ، ܡܢ ܐܬܪܐ ܕܐܡܪܝܟܐ، ܡܢ ܡܕܝܢܬܐ ܕܫܝܟܓܘ. ܒܬ ܡܩܪܒܢ ܚܕܐ ܐܓܪܬܐ ܟܪܝܬܐ ܒܘܬ ܢܣܒܬ ܕܝܘܡܐ ܕܣܗܕܐ ܐܬܘܪܝܐ، ܗܘ ܕܝܠܗ ܢܦܠܐ ܒܣܝܩܘܡܐ ܕ7 ܒܛܒܚ. ܗܘ ܒܪܢܫܐ ܓܢܒܪܐ ܕܝܗܒ ܠܗ ܗܘ ܡܢܕܝ ܕܒܘܫ ܛܝܡܢܐ ܓܘ ܚܝܘܬܐ ܕܝܗܘܐ ܚܝܘܗ ܩܕ ܚܝܚ ܐܚܢܢ. ܗܠܒܬ ܐܚܢܢ ܝܘܚ ܚܕܐ ܐܘܡܬܐ ܪܒܐ ܟܟܝܚܬܐ، ܪܒܐ ܒܘܪܒܙܬܐ، ܪܒܐ ܓܘܢܓܪܬܐ. ܩܡܘܕܝ؟ ܒܣܒܒ ܛܠܝܒ ܠܢ ܗܘ ܡܢܕܝ ܒܘܫ ܒܨܘܪܐ ܕܐܢܫ̈ܐ ܛܠܒܝ ܠܗ، ܚܕܐ ܩܛܥܬܐ ܕܐܪܥܐ، ܡܢ ܐܪܥܢ ܐܚܢܢ، ܠܐ ܡܢ ܐܪܥܐ ܕܢܘܟܪ̈ܝܐ، ܩܕ ܚܝܚ ܓܘܗ ܒܫܠܡܐ ܡܢ ܫܒܒܢ ܘܡܢ ܕܐܢܝ ܕܝܗܘܘ ܚܕܪ̈ܘܢܢ. ܐܝܢܐ ܡܒܝܘܢܐ ܝܗܘܐ ܐܢ ܐܚܪ̈ܢܐ ܐܝܬ ܗܘܐ ܠܗ ܚܕ ܚܝܠܚܝܬܐ. ܕܫܡܢ ܕܝܢ ܒܥܝ ܗܘܐ ܟܠܦ ܗܘܐ ܠܢ ܡܢ ܐܪܥܢ، ܒܥܝ ܗܘܐ ܟܠܦ ܗܘܐ ܠܢ ܟܠܢ ܡܢ ܥܩܪܢ ܡܢ ܐܪܥܢ، ܝܢ ܡܬܣܠܡܚ ܗܘܐ ܠܡܛܠܒ̈ܐ ܕܝܗ. ܡܛܠܒ̈ܐ ܕܝܗ ܝܗܘܐ ܝܢ ܦܝܫܚ ܡܢܗ ܬܒܥܚ ܠܬܘܕܝܬܗ ܘܚܝܚ ܓܘ ܐܬܪܗ، ܝܥܢܝ ܒܡܥܢܝܐ ܦܫܪ ܗܘܐ ܠܢ، ܦܫܪܚ ܗܘܐ ܓܘ ܡܠܬ ܕܝܗ، ܘܚܕ ܡܢܕܝ، ܠܐ ܦܐܫ ܗܘܐ ܫܡܐ ܐܬܘܪܝܐ. ܗܕܟܐ ܗܘܐ ܚܝܠ ܕܫܡܢ. ܐܝܢܐ ܐܚܢܢ ܡܐܟ ܚܕܐ ܐܘܡܬܐ ܐܨܠܝܬܐ، ܠܐ ܗܘܝܐ ܕܩܒܠܚ ܗܘܐ ܐܘܐ ܡܢܕܝ، ܩܐ ܗܕܟܐ ܗܘܐ ܠܢ ܗܡܫܐ ܓܘ ܦܠܫ̈ܐ ܘܓܘ ܓܕܫ̈ܐ ܘܓܘ ܦܪܡܐ ܘܓܘ ܩܛܠܐ. ܗܠܒܬ ܗܘ ܡܢܕܝ ܒܘܫ ܡܨܐ ܠܗ ܘܫܩܝܠ ܠܗ ܦܪܣܬ ܕܫܡܢ ܕܥܒܕ ܗܘܐ ܠܗ ܒܝܢ ܝܗܘܐ ܗܝܪܬܐ ܕܡܠܟܘ̈ܬܐ ܓܘܪ̈ܐ ܩܐܠܗ. ܣܒܒ ܠܐ ܡܘܫܟܚ ܠܢ ܐܘܦ ܚܕ ܡܠܬ ܓܘܪܬܐ، ܚܕ ܐܬܪܐ ܓܘܪܐ ܕܚܡܐ ܗܘܐ ܠܢ ܘܡܪܚܩ ܗܘܐ ܠܢ ܡܢ ܙܪܒܐ ܕܝܗܘܐ ܗܘܙܪܐ ܩܐܠܢ ܕܫܡܢ. ܒܬ ܡܟܡܠ ܪܫܝ ܘܕܡܫ ܚܕ ܫܠܡܐ ܠܐܝܩܪܐ ܕܟܠܗ ܣܗܕ̈ܐ، ܘܟܕ ܝܕܥܚ، ܣܗܕܐ ܐܬܘܪܝܐ ܗܘ ܕܝܠܗ ܫܡܠܐ ܕܡܘܩܕ ܠܗ ܓܢܗ ܩܕ ܐܚܢܝ ܚܝܚ. ܣܗܕܐ ܕܝܢ ܛܘܪܨ ܠܗ ܡܢ ܓܪܡܗ ܓܫܪܐ ܩܕ ܡܫܢܚ ܡܢ ܠܘܓܝ ܒܚܝܢܐ ܘܚܝܚ ܒܚܐܪܘܬܐ. ܣܗܕܐ ܕܝܢ ܠܐ ܝܕܥܢ ܡܢ ܕܐܝܕܝ ܩܛܥܐ ܕܗܘܢܝܐ ܝܗܘܐ ܛܘܪܣܬܐ ܪܘܚܗ. ܡܢ ܕܐܝܕܝ ܩܛܥܐ ܝܗܘܐ ܐܠܗܐ ܠܝܫܒܗ ܦܓܪܗ، ܩܕ ܒܚܙܝܐ ܝܗܘܐ ܗܘ ܕܫܡܢ ܒܐܬܝܐ ܝܠܗ ܒܡܫܝܢܐ ܕܝܗ ܕܩܛܠܐ ܕܡܘܬܐ، ܘܠܐ ܥܪܩ ܠܗ ܘܠܐ ܓܘܫ ܠܗ ܡܢ ܫܘܦܗ، ܘܫܩܝܠܐ ܠܗ ܗܝ ܙܪܒ ܚܝܠܢܬܐ ܓܘ ܨܕܪܗ، ܒܣ ܩܕ ܚܝܚ ܐܚܢܢ ܘܚܝܐ ܐܘܡܬܐ ܕܝܗ. ܐܚܢܢ ܠܐ ܝܘܚ ܐܢܝ، ܘܗܝܟ ܥܕܢܐ ܠܐ ܡܫܦܚ ܥܠܝܗܝ. ܐܚܢܢ ܠܐ ܒܬܚܡܢܬܢ ܘܠܐ ܒܝܘܠܦܢܢ ܘܠܐ ܒܡܪܕܘܬܢ ܡܫܦܚ ܥܠܝܗܝ. ܣܒܒ ܐܚܢܢ ܝܘܚ ܐܨܠܝ̈ܐ، ܐܚܢܢ ܐܢܫ̈ܐ ܕܝܢ، ܥܠܡܐ ܕܝܢ، ܡܠܬ ܕܝܢ، ܙܪܥ ܠܗ ܟܪܡܐ ܘܡܛܘܪܨ ܠܗ ܚܡܪܐ. ܐܢܝ ܙܪܥ ܠܗ ܣܢܝܘܬܐ ܘܙܪܥ ܠܗ ܟܪܒܐ ܘܡܛܘܪܨ ܠܗ ܕܡܐ. ܐܚܢܢ problem ܕܝܢ ܠܐ ܝܠܗ ܡܘܬܐ. ܐܚܟܝ problem ܕܝܢ ܝܠܗ ܡܢܫܝܬܐ، ܘܐܚܢܢ ܝܘܚ ܚܕ ܥܠܡܐ، ܚܕ ܐܘܡܬܐ، ܠܐ ܡܢܫܚ ܠܗ ܣܗܕܢ، ܠܐ ܡܢܫܚ. ܙܚܡܬ ܡܢܫܚ ܠܗ ܣܗܕܢ. ܐܘܐ ܡܢܕܝ ܒܘܫ ܩܡ ܐܡܪܝ ܠܗ ܕܫܡܢ. ܐܚܢܢ ܗܠܒܬ ܝܘܚ ܒܪܝܐ ܒܐܝܬܘܬܐ ܕܐܠܗ̈ܐ ܫܡܝܢ̈ܐ. ܕܫܡܢ ܒܪܝܐ ܝܠܗ ܒܐܝܬܘܬܐ ܕܐܠܗ̈ܐ ܐܪܥܢܝ̈ܐ، ܐܢܝ ܬܚܫܒ ܠܗ ܕܐܝܬ ܐܠܗܐ ܐܪܥܢܝܐ ܕܝܗܝ ܐܢܝ. ܓܪܓ ܦܪܡ ܕܫܡܢ إنه ܗܕܘܬ ܕܟܠ ܡܠܟܘܬܐ ܒܕܡܐ ܐܬܝܐ ܠܓܪܫܐ. ܘܕܡܐ ܕܣܗܕ̈ܐ ܕܝܢ ܠܐ ܐܙܠ ܚܘܪܝ، ܘܒܬ ܕܥܪܝ ܣܗܕ̈ܐ ܕܝܢ ܚܕ ܝܘܡܐ، ܘܒܬ ܚܬܡܝ ܟܠܗ ܓܪ̈ܡܝܗܝ ܕܝܢܐ ܫܡܝܛܐ، ܘܒܬ ܩܝܡܝ ܓܘ ܚܕ ܗܝܟܠܐ ܐܠܗܝܐ، ܘܒܬ ܡܝܬܝ ܠܗ ܕܫܡܢ ܠܡܚܟܡܐ. ܘܐܝܬ ܠܝ ܗܝܒܝ، ܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ ܒܬ ܐܬܐ ܠܬܡܘܡܐ ܒܚܪܬܐ ܕܙܒܢܐ، ܘܚܝܐ ܐܬܘܪ، ܘܐܠܗܐ ܡܢܝܚ ܠܗ ܣܗܕ̈ܐ ܕܝܢ، ܘܚܝܐ ܐܘܡܬܐ ܐܬܘܪܝܬܐ، ܘܚܝܝܬܘܢ ܟܠܘܟܘܢ. ܒܣܝܡܐ ܪܒܐ ܘܦܘܫܘܢ ܒܫܝܢܐ. ܒܣܝܡܐ ܪܒܐ ܪܒܐ ܐܡܢܢ ܝܩܝܪܐ ܘܚܩܝܪܐ ܩܐ ܕܐܝܐ ܐܓܪܬܘܟܘܢ ܛܝܡܢܬܐ. ܡܝܩܪܬܐ ܓܢܐ. ܒܣܝܡܐ ܪܒܐ. ܐܝܬܠܢ ܐܝܩܪܐ ܒܐܘܡܢܢ ܡܘܚܒܐ ܘܡܘܚܙܐ ܠܗ ܚܘܒܐ، ܘܠܐ ܡܨܐ ܠܗ ܫܪܟ ܗܘܐ ܠܗ ܥܡܢ. ܚܘܒܢ، ܫܠܡܢ ܘܐܝܩܪܢ ܡܝܩܪܐ ܚܢܐ. ܐܕܝܐ ܡܢܕܪܫ ܐܝܬܠܢ ܐܓܪܬܐ ܡܢ ܙܡܪܐ ܡܢ ܣܝܕܢܝ، ܥܙܝܙܐ ܢܝܪܡܣܝܢ ܝܥܩܘܒ، ܐܘܦ ܕܠܐ ܡܨܝ ܗܘܐ ܐܕܝܘܡ ܫܪܟ ܗܘܐ ܥܡܢ، ܐܝܢܐ ܐܓܪܬܗ ܫܘܕܪܐ ܠܗ ܩܐ 100 ܫܢ̈ܐ ܕgenocide، ܩܐ 100 ܫܢ̈ܐ ܕܩܛܠ ܥܡܐ، ܢܝܪܡܣܝܢ ܟܬܝܒܐ ܠܗ، ܡܘܠܚܡܐ ܠܗ ܚܕܐ ܙܡܪܬܐ ܒܠܫܢܐ ܕEnglish، ܠܐ ܝܠܗ ܒܠܫܢܐ ܕܝܢ، ܐܝܢܐ ܡܘܒܬܒ، ܙܡܪܬܐ ܝܠܗ ܙܡܪܬܐ، ܘܒܟܠ ܚܘܒܐ ܘܐܝܩܪܐ ܫܘܕܪܐ ܠܗ ܐܝ ܙܡܪܬܐ ܩܬܢ، ܩܕ ܐܕܝܐ ܡܨܠܚ ܠܗ ܓܘ ܕܐܗܐ ܚܘܪܙܐ ܕܝܢ ܥܠ ܐܝܩܪܐ ܕܐܘܚܕܢܐ ܕܣܗܕ̈ܐ ܕܒܢܝ̈ ܐܘܡܬܢ. ܢܝܪܡܣܝܢ ܠܐ ܝܠܗ ܒܙܡܪܐ ܢܘܫܗ، ܥܡܗ ܝܠܗ ܚܒܪܗ ܠܝܢܟܢ ܐܝܣܩ، ܘܐܘܦ ܝܠܗ ܐܬܘܪܝܐ، ܘܬܪܝ ܥܠܝܡ̈ܐ ܥܙܝܙ̈ܐ، ܪܒܐ ܨܦܝܝ ܒܙܡܪܐ ܝܢܐ، ܘܒܚܫܒܢ ܒܬ ܡܚܒܝܬܘܢ ܠܗ ܐܗܐ ܙܡܪܬܐ. ܐܚܟܝ ܙܡܪܬܐ ܠܐ ܝܠܗ ܒvideo، ܐܚܟܝ ܝܠܗ ܩܠܐ، ܘܐܚܢܢ ܬܘܚܡܢ ܠܢ ܩܕ ܠܐ ܡܣܩܕܚ ܩܐ ܦܪ̈ܓܢܢ، ܡܬܘܝܚ ܚܕ ܙܘܠ ܚܙܘܐ ܡܢܕܪܫ ܩܐ 100 ܫܢ̈ܐ ܕgenocide، ܐܚܢܢ ܝܘܚ ܗܘܐ ܓܘ ܐܬܪܐ ܕܐܪܡܢܝܐ ܘܫܘܪܟ ܠܢ ܬܡܐ ܥܡ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܐܬܝܐ ܗܘܐ ܠܐܪܡܢܝܐ ܡܢ ܦܪܝܫܐ ܐܬܪ̈ܘܬܐ، ܩܐ 100 ܫܢ̈ܐ ܕܩܛܠ ܥܡܐ، ܘܡܢ ܬܡܐ ܐܝܬܠܢ ܪܒܐ ܪܒܐ ܙܘܠ ܚܙܘܐ، ܘܚܕ ܣܗܡܐ ܐܕܝܐ ܒܬ ܡܚܙܚ ܠܗ ܥܠ ܕܐܗܐ ܙܡܪܬܐ ܕܢܝܪܡܣܝܢ، ܩܕ ܠܐ ܣܓܕܝܬܘܢ ܘܒvideo ܚܙܝܬܘܢ ܘܙܡܪܬܐ ܫܡܥܝܬܘܢ. ܦܘܫܘܢ ܥܡܢ ܦܪ̈ܓܢܢ ܡܘܚܒ̈ܐ. ܐܕܝܐ ܫܡܥܚ ܠܗ ܙܡܪܬܐ. Waking up to people's cries, hearing them say goodbye, feeling hurt deep inside. Tragedies before my eyes. Let's gather up, reunite, stand together to win the fight. Let us fill our hearts with love so we can move on. I'm down on my knees, begging the Lord, please, can't we live in peace? Time these wars must cease. So hear us, please, Lord, won't you watch over our brothers? Please, Lord, won't you watch over our sisters? 100 years have gone on. We've been down for so long. So please, Lord, watch over us. Atrocities through the years, departed, we were left to freeze. There were sleepless nights, no, we won't hide the fact that we were suffering, but we stood together and we survived through the hands of time. Yeah, we filled our hearts with love. Now we can move on. I'm down on my knees, asking what has this come of us? Begging the Lord, please, just take the pain away from us. Can't we live in peace? Don't let our hope turn into dust. These wars must cease. So ܦܪ̈ܓܢܢ ܡܘܚܒ̈ܐ، ܦܩܕ ܪܒܝ ܣܡܝܪ، ܦܩܕ. ܠܐ، ܒܥܝܢ ܕܐܡܪܢ ܗܘܝ ܒܣܝܡ̈ܐ ܪܒܐ ܪܒܐ ܐܢܝ ܬܪܝ ܥܠܝܡ̈ܐ ܝܩܝܪ̈ܐ ܩܐ ܕܐܗܐ ܙܡܝܪܬܐ ܗܢܝܐܬܐ ܘܒܣܝܡܬܐ، ܡܝܩܪܐ ܢܪܡܣܝܢ ܘܡܝܩܪܐ ܠܝܢܟܘܠܢ. ܦܩܕ، ܦܩܕ. ܒܣܝܡܐ ܪܒܐ، ܠܐܟܐ ܪܒܐ ܐܢܢܩܝܬܐ ܝܠܗ ܠܡܕܟܘܪܐ، ܐܗܐ ܙܘܠ ܚܙܘܬ ܩܕ ܐܕܝܐ ܚܙܐ ܠܘܟܘܢ ܡܢ ܐܬܪܐ ܕܐܪܡܝܢܝܐ، ܐܢܝ ܥܠܝܡ̈ܐ ܩܕ ܘܪܕܐ ܒܐܝܕܝܗܝ ܒܪܫܢܐ ܟܣ ܩܝܡܬܐ ܕܬܝܪܢܐܩܒܪܬ ܓܘ ܝܪܝܘܢ، ܩܝܡܬܐ ܕܣܗܕ̈ܐ، ܣܗܡܐ ܙܘܕܐ ܡܢܝܗܝ ܦܝܫ ܠܗܘܢ ܩܛܝܠܐ ܐܗܐ ܫܢܬܐ ܓܘ ܦܠܫܐ. ܗܘܝ ܢܝܚܐ ܘܐܠܗܐ ܡܢܝܚ ܠܗܘܢ. ܐܚܪܢܐ ܒܢܝ̈ ܐܘܡܬܢ ܘܠܐ ܝܠܗ ܣܗܕ̈ܐ ܐܝܟܐ ܕܗܘܝ. ܗܠܒܬ، ܐܝܟ ܚܝܢ̈ܐ ܕܐܬܪܐ ܕܐܪܡܝܢܝܐ، ܘܐܝܟ ܐܢܝ ܕܐܝܬܢ، ܡܐ ܐܡܪܚ ܠܗ، ܒܪ ܐܬܪܝܘܬܐ ܝܢ citizenship ܕܐܪܡܝܢܝܐ، ܘܠܝܬܐ ܝܠܗ ܐܝܟ ܟܠܗ ܒܢܘܢ̈ܐ ܕܒܢܝ̈ ܐܪܡܝܢܝܐ، ܩܕ ܫܪܟܝ ܓܘ ܦܠܫܐ ܘܩܕ ܚܡܝ ܐܬܪܝܗܝ. ܘܣܗܕ̈ܐ ܡܐܟ ܕܐܡܪܐ ܒܢܝ̈ ܐܘܡܬܢ ܒܝܗܒܠܐ ܝܠܗ ܩܐ ܓܢܢ ܘܩܐ ܢܘܟܪ̈ܝܐ ܦܫܡܬܐ ܓܘܪܬܐ. ܐܝܢܐ ܗܕܟܐ ܝܠܗ ܟܕ ܐܬܪ̈ܘܬܐ ܕܒܚܝܐ ܝܘܚ ܓܘܝܗܝ، ܗܠܒܬ ܘܠܐ ܝܠܗ ܠܢ ܕܫܪܟܚ ܥܡ ܒܢܝ̈ ܐܬܪܐ ܐܝܡܢ ܕܒܗܘܝܐ ܝܠܗ ܦܠܫܐ ܝܢ ܣܦܚܝܬܐ. ܐܕܝܐ ܚܒܝܒܝ ܥܡܢ ܒܬ ܗܘܝܐ ܕܟܬܘܪ ܫܡܝܪܡ ܕܘܝܕ ܦܪܝܢ. ܕܟܬܘܪ ܫܡܝܪܡ ܝܠܗ ܚܕܐ ܢܩܒܐ ܪܒܐ ܟܫܝܪܬܐ، ܟܕ ܝܠܗ ܐܟܕܝܡܝܬܐ، ܘܕܠܐ ܫܘܠܐ ܓܘ ܚܩܠܐ ܕܣܡܢ̈ܐ ܝܢ ܕܪܡܢܢ̈ܐ، ܝܠܗ ܗܘܝܬܐ ܝܠܗ ܘܝܠܗ ܪܒܐ ܟܫܝܪܬܐ ܓܘ ܚܩܠܐ ܕܡܪܕܘܬܐ، ܣܦܪܝܘܬܐ ܘܡܫܘܚܬܐ ܐܬܘܪܝܬܐ. ܘܡܬܚܐ ܕܟܡܐ ܫܢ̈ܐ ܝܢ ܦܠܛܐ ܗܘܐ ܚܕܐ ܡܓܠܬܐ ܒܫܡܐ ܕܫܡܝܪܡ. ܠܐ ܡܨܐ ܠܗ ܕܫܪܟܐ ܥܡܢ ܦܪܨܘܦܐܝܬ ܘܡܫܘܕܪܬܐ ܠܢ ܚܕ video. ܘܗܕܝܐ ܒܬ ܚܙܚ ܘܫܡܥܚ ܠܐܓܪܬܐ ܕܕܟܬܘܪ ܡܝܩܪܬܐ ܫܡܝܪܡ ܡܢ ܐܬܪܐ ܕܐܡܪܝܟܐ. ܫܠܡܐ ܥܠܘܟܘܢ ܐܬܘܪ̈ܝܐ ܡܘܚܒ̈ܐ، ܚܙܝܢ̈ܐ ܕܐܗܐ ܚܘܪܙܐ، ܘܫܠܡܐ ܥܠܟܝ ܓܢܐ ܥܙܝܙܬܐ، ܘܟܠ ܗܕܡ̈ܐ ܟܫܝܪ̈ܐ ܘܥܒܘܕ̈ܐ ܕܗܓܝܢ ܐܬܘܪܝܐ، ܩܕ ܒܪܒܐ ܙܚܡܬ ܘܟܫܝܪܘܬܐ ܡܚܕܘܪܘܢ ܐܗܐ ܚܘܪܙܐ. ܪܒܐ ܒܚܕܝܐ ܝܘܢ ܩܕ ܒܕܐܗܐ ܚܘܪܙܐ ܫܪܘܟܐ ܝܘܢ ܘܒܛܥܢܐ ܡܢܬܐ ܡܢ ܡܝܩܪܬܐ ܓܢܐ ܩܕ ܩܬܝ ܙܐ ܡܘܚܫܚܬܐ ܝܠܗ ܩܕ ܒܕܐܗܐ ܚܘܪܙܐ ܫܪܟܢ ܘܩܪܝܢ ܠܗܘܢ ܫܥܪ̈ܝ ܩܕ ܒܘܬ ܝܘܡܐ ܕܣܗܕܐ ܘܣܗܕ̈ܐ ܝܠܗ. ܩܕܡܬܐ ܒܥܝܢ ܬܢܝܢ ܩܕ ܒܘܬ ܝܘܡܐ ܕܣܗܕܐ ܘܐܢܢܩܝܘܬܗ، ܟܠ ܙܘܕܐ ܒܨܘܪܐ ܟܠܢ ܒܝܕܥܝܐ ܝܘܚ ܩܕ ܕܐܟܝ ܝܠܗ، ܐܝܢܐ ܡܢܕܪܫ ܠܙܡ ܝܠܗ ܩܕ ܬܢܝܬܐ ܗܘܝܐ ܥܠ ܕܐܗܐ ܝܘܡܐ، ܣܒܒ ܐܢ ܐܕܝܐ ܚܕ ܐܢܫܐ ܩܕ، ܚܕ ܓܘܢܩܐ، ܚܕ ܥܠܝܡܐ، ܚܕ ܥܠܝܡܬܐ ܩܕ ܒܚܙܝܐ ܝܢܐ ܐܗܐ ܚܘܪܙܐ، ܒܠܟܐ ܚܕ ܕܝܢ ܠܐ ܝܢܐ ܪܓܝܫܐ ܩܕ ܡܘܕܝ ܐܢܢܩܝܘܬܐ ܐܝܬ ܠܗ ܐܗܐ ܝܘܡܐ ܘܩܡܘ ܓܪܓ ܐܚܢܢ ܫܢܬܐ ܒܬܪ ܫܢܬܐ ܐܢܝ ܝܘܡܢ̈ܐ ܢܛܪܚ ܠܗܘܢ ܘܗܡܙܡܚ ܒܘܬ ܣܗܕ̈ܐ ܘܫܥܪ̈ܐ ܩܪܚ ܘܗܡܙܡܝܬ̈ܐ ܗܘܝ ܠܢ. ܐܚܟܝ ܐܢܐ ܚܕ ܡܢܕܝ ܒܬ ܬܢܝܢ ܪܒܐ ܟܪܝܐܝܬ ܩܕ ܢܛܪܬܐ ܕܝܘܡܢ̈ܐ ܕܝܗ ܦܪܝܫܐܝܬ ܐܢܝ ܝܘܡܢ̈ܐ ܡܐܟ ܝܘܡܐ ܕܣܗܕܐ، ܚܕ ܘܓܒܘܬܐ ܕܟܠܢ ܐܬܘܪ̈ܝܐ ܝܠܗ. ܒܗܝ ܕܒܥܝܐ ܝܘܚ ܐܘܡܬܢ ܦܝܫܐ ܘܠܐ ܡܫܝܐ ܡܢ ܦܬܐ ܕܐܪܥܐ. ܚܕ ܐܘܪܚܐ ܐܗܐ ܝܠܗ ܩܕ ܫܒܘܩ ܡܢ ܝܕܥܬܐ ܕܠܫܢܐ ܘܗܡܙܡܬܗ ܘܡܦܠܚܬܗ، ܬܫܥܝܬܢ ܙܐ، ܘܚܕ ܣܗܡܐ ܡܢܗ ܩܕ ܝܠܗ ܗܪ ܐܢܝ ܝܘܡܢ̈ܐ ܕܝܗ، ܝܕܥܚ ܠܗ، ܘܝܕܥܚ ܩܕ ܡܘܕܝ ܐܝܬ ܠܗ ܒܪܝܫܢ، ܩܡܘܕܝ ܐܝܬ ܠܗ ܒܪܝܫܢ، ܘܡܘܕܝ ܐܘܪ̈ܚܬܐ ܟܐ ܡܨܚ ܡܫܟܚܚ ܩܕ ܓܘ ܕܥܬܝܕ ܠܐ ܗܘܝ ܠܢ ܗܕܟܐ ܟܬܪ̈ܐ ܘܗܕܟܐ ܓܘܢܚ̈ܐ. ܒܘܬ ܕܐܗܐ ܝܠܗ ܩܕ ܐܢܐ ܙܐ ܐܝܟ ܘܓܒܘܬܐ ܕܓܢܝ ܝܕܥܝܬܘܢ ܘܒܝܕܥܝܐ ܝܘܢ ܩܕ ܒܘܬ ܕܐܢܝ ܝܘܡܢ̈ܐ ܬܢܝܢ، ܩܘܡܐ ܡܨܝ ܡܬܝ ܟܪ ܥܠ ܚܕܟܡܐ ܥܠܝܡ̈ܢ ܩܕ ܒܪܕܟܠ ܕܡܐ ܕܐܬܘܪܝܘܬܐ ܓܘܝܗܝ، ܘܠܒܝܗܝ ܒܩܝܕܐ ܝܠܗ ܩܐ ܐܘܡܬܐ ܘܩܐ ܓܢܗ ܘܩܐ ܠܫܢܗ، ܘܒܥܝܐ ܝܢܐ ܩܕ ܐܗܐ ܐܘܡܬܐ ܙܐ ܡܐܟ ܟܠ ܐܘܡܘܬ̈ܐ ܐܚܪ̈ܢܐ ܗܘܝܐ ܚܝܬܐ ܘܗܘܝ ܠܗ ܚܝܘܬܐ ܘܗܡܙܡܐ، ܓܚܟܐ، ܫܥܪ̈ܐ ܬܢܝܐ، ܙܡܪܐ، ܬܐܬܪ ܗܘܝ ܠܗ ܘܟܬܒ̈ܐ ܟܬܒܐ ܘܚܕܐ ܚܝܘܬܐ ܫܦܝܪܬܐ ܗܘܝ ܠܗ. ܒܗܝܒܝ ܕܗܘ ܝܘܡܐ ܝܠܗ ܩܕ ܟܠ ܐܢܝ ܙܚܡܬ̈ܐ ܒܓܪܫܐ ܝܢܐ، ܟܠ ܥܒܘܕ̈ܐ، ܟܠ ܫܘܬܐܣ̈ܐ ܩܕ ܐܝ ܝܘܡܐ ܒܕܒܩܘ ܝܢܐ، ܘܐܢܐ ܙܐ ܗܪ ܐܗܐ ܗܝܒܝ ܐܝܬ ܠܝ. ܬܪܝ ܫܥܪ̈ܐ ܐܢܐ ܒܬ ܩܪܝܢ، ܐܝ ܩܕܡܝܬܐ ܝܠܗ ܕܡܐ ܕܣܗܕܐ، ܩܕ ܟܠܢܐܝܬ ܩܐ ܣܗܕ̈ܐ ܕܐܬܘܪ̈ܝܐ ܝܠܗ ܩܕ ܗܠ ܐܕܝܘܡ ܝܘܡܐ ܕܡܐ ܦܝܫܠܗ ܬܦܝܚܐ ܥܠ ܡܕܒܚܐ ܕܐܘܡܬܐ. ܫܡܗ ܝܠܗ ܕܡܐ ܕܣܗܕܐ. ܠܡܕܒܚܐ ܕܐܘܡܬܐ ܟܠ ܚܪܦܦܐ ܒܩܝܕܐ ܝܠܗ ܚܕ ܕܒܚܐ. ܠܝܬ ܚܕ ܝܘܡܐ ܕܙܪܩܐ ܫܡܫܐ ܕܠܐ ܚܕ ܕܒܚܐ، ܠܐ، ܠܝܬ ܚܕ. ܢܦܝܠܐ ܠܐܪܥܐ ܗܘ ܓܢܒܪܐ، ܒܪܘܢܐ ܙܚܡܐ ܠܟܣ ܝܡܐ. ܩܘܛܩܛܐ ܝܠܗ، ܕܘܡܕܡܐ ܝܠܗ، ܓܒܝܠܐ ܣܘܪܒܝܐ ܒܕܡܐ. ܫܒܪܐ ܕܡܝܟܐ ܒܐܘܒܐ ܕܝܡܐ، ܒܫܢܬܐ ܕܡܘܬܐ ܝܠܗ ܛܡܝܪܐ. ܠܒܐ ܕܚܡܬܐ، ܐܝ ܫܛܪܢܬܐ، ܡܐ ܒܪܒܪܝܘܬܐ ܬܒܝܪܐ. ܫܦܝܚܐ ܠܐܪܥܐ ܕܡܐ ܨܦܝܐ ܕܒܢܘܢ̈ܐ ܘܒܢܬ̈ܐ ܕܠܐ ܓܢܗܐ. ܣܘܪܝܝܐ ܝܢܐ، ܐܬܘܪ̈ܝܐ، ܐܗܐ ܝܠܗ ܓܢܗܐ. ܐܗܐ. ܒܐܠܦ̈ܐ ܫܢ̈ܐ ܟܠܝܐ ܠܐܩܠܗ ܐܝܠܢܐ ܙܚܡܐ ܕܐܘܡܬܐ. ܐܝܬ ܠܗ ܟܠܗ ܒܥܘܡܩܐ ܕܒܪܝܬܐ، ܪܡܐ ܫܦܝܪܐ ܒܩܘܡܬܐ. ܠܐ ܚܫܒ ܕܒܪܙ ܒܐܝܕܐ ܕܒܝܫܬܐ، ܠܐ، ܒܬ ܚܝܐ ܓܘ ܒܪܝܬܐ. ܠܐ ܚܫܒ ܬܠܩ ܫܡܐ ܕܐܘܡܬܐ، ܡܢܕܪܫ ܒܠܓܠܓ ܬܫܥܝܬܐ. ܕܡܐ ܕܣܗܕܐ ܬܦܝܚ ܠܗ ܠܐܪܥܐ، ܚܕܪ ܠܙܪܥܐ ܕܚܝܘܬܐ. ܒܡܓܝܢ ܡܢܗ ܢܘܒܐ ܚܕܬܐ، ܒܝܗܒܠ ܦܩܚܐ ܕܚܐܪܘܬܐ. ܐܝ ܡܫܘܚܬܐ ܕܬܪܝ ܝܠܗ ܫܡܗ ܓܘܢܚܐ ܕܣܡܝܠܐ، ܘܦܪܝܫܐܝܬ ܩܐ ܝܘܡܐ ܕܣܡܝܠܐ، 3000 ܓܢܬ̈ܐ ܦܝܫ ܠܗܘܢ ܦܪܝܡܐ ܓܘܗ، ܬܘܢܝܬܐ ܗܘܐ، ܘܐܝܬ ܠܝ ܗܝܒܝ ܩܕ ܦܝܫܐ ܪܕܝܬܐ. 3000 ܙܟܝ̈ܐ ܢܦܝܠ ܠܗܘܢ ܠܐܪܥܐ ܡܓܘܢܢܬܐ ܕܣܡܝܠܐ. 3000 ܐܟ̈ܐ ܦܘܪܬ ܠܗܘܢ ܒܕܫܬܐ ܫܕܠܢܬܐ ܕܣܡܝܠܐ. ܫܡܝܐ ܚܙܐ ܠܗ ܘܡܚܫܐ ܒܚܝܠܐ، ܘܐܪܥܐ ܡܟܝܒܗ ܕܡܐ ܟܣܝܠܐ. 3000 ܠܒܬ̈ܐ ܟܠܝ ܠܗܘܢ، ܚܢ ܠܐ ܡܚܝ ܠܗܘܢ ܒܨܕܪܐ ܕܪܒܢܐ ܕܣܡܝܠܐ. 3000 ܙܘܓܐ ܕܥܝܢܬ̈ܐ ܡܥܦܪܐ ܡܠܝ ܠܗܘܢ، ܠܐ ܚܙܐ ܠܗܘܢ ܠܝܘܡܐ ܕܪܒܢܐ ܕܣܡܝܠܐ. 3000 ܓܢܒܪ̈ܐ ܢܝܚ ܠܗܘܢ ܠܡܕܒܚܐ ܕܝܡܐ، ܘܝܡܐ ܬܒܠܗ ܒܐܒܠܐ ܕܝܠܘ، ܢܦܝܠܐ ܒܟܢܓܘܪܝܬܐ ܕܡܘܬܐ. ܕܫܬܐ ܕܡܢܬܐ ܕܣܡܝܠܐ. 3000 ܟܘܟܒ̈ܐ ܒܘܠܒܣ ܠܗܘܢ، ܒܗܪܐ ܦܪܣ ܠܗܘܢ ܒܫܡܝܐ ܚܫܟܢܬܐ ܕܣܡܝܠܐ. ܥܒܝܪܗܘܢ ܫܢ̈ܐ، ܝܪ̈ܚܐ ܘܝܘܡ̈ܐ، ܘܕܪܒܐ ܕܣܡܝܠ ܗܫ ܕܡܕܘܡܐ، ܘܠܐ ܐܙܠ ܡܠܒܐ ܕܝܡܐ ܚܫܐ ܩܛܠܢܐ ܕܣܡܝܠܐ. ܗܘܝܬܘܢ ܒܣܝܡ̈ܐ ܩܕ ܡܘܫܡܥ ܠܘܟܘܢ، ܘܒܛܠܒܐ ܩܐ ܟܠܘܟܘܢ ܚܘܠܡܢܐ ܘܣܠܡܬܘܬܐ. ܪܒܐ ܗܘܝܬ ܒܣܝܡܬܐ ܡܠܦܢܬܐ ܝܩܝܪܬܐ ܫܡܝܪܡ، ܩܐ ܕܐܗܐ ܐܓܪܬܐ ܚܪܗܛܪܝܬܐ ܘܒܣܝܡܬܐ ܘܗܢܝܐܬܐ. ܒܫܪܪܐ ܐܢܬ ܝܘܬ ܚܕ ܛܘܦܣܐ ܠܓܠܓܢܐ ܩܐ ܢܩܒܐ ܐܬܘܪܝܬܐ. ܛܘܒܐ ܕܢܩܒ̈ܐ ܐܬܘܪ̈ܝܐ ܫܩܠܝ ܥܡ ܦܣܘܥܝܬ̈ܐ ܕܐܢܬ ܫܩܝܠܐ ܠܟܝ. ܗܘܝܬ ܪܒܐ ܪܒܐ ܒܣܝܡܬܐ. ܡܝܩܪܬܐ ܓܢܐ. ܐܢܐ ܡܩܪܘܒܢ ܥܠ ܫܠܡܝ ܚܘܒܝ ܘܐܝܩܪܝ، ܪܒܝܬܐ ܫܡܝܪܡ، ܒܣܝܡܬܐ ܪܒܐ، ܕܐܟܝ ܕܦܘܩܕ ܠܗ ܪܒܝ ܣܡܝܪ، ܗܘܝܬ ܛܘܦܣܐ ܩܐ ܟܠܗ ܐܢܝ ܟܡܐ ܫܢ̈ܐ ܝܕܥܚ ܐܘܕܠܐ ܘܪܒܐ ܗܘܝܬ ܓܘ ܚܘܪܙܢ ܫܪܝܟܢܬܐ ܘܗܡܫܐ ܡܘܚܙܝܬ ܚܘܒܐ، ܘܐܝܡܢ ܛܠܝܒܚ ܡܢܟܝ ܗܝܪܬܐ، ܐܝܡܢ ܛܠܝܒܚ ܐܬܝܬ ܓܘ ܚܘܪܙܢ، ܠܐ ܐܡܪܬ ܠܐ، ܘܟܠ ܥܕܢܐ ܫܘܦܪܢܬܐ ܕܚܘܪܙܢ. ܒܣܝܡܬܐ ܪܒܐ ܪܒܝܬܐ ܫܡܝܪܡ. ܐܕܝܐ ܦܪܓܢܢ ܡܘܚܒܐ، ܗܝܪܢܢ ܡܕܘܥܐ ܝܠܗ ܩܕ ܐܪܚܢܝ ܕܒܐܬܝܐ ܝܠܗ ܡܢ ܒܬܪ ܪܒܝܬܐ ܫܡܝܪܡ ܐܡܢ ܝܠܗ. ܪܒܝ ܣܡܝܪ ܡܝܩܪܐ، ܪܘܒܪܬ ܕܟܠܝܬܐ ܐܡܢ ܝܠܗ. ܘܡܨܚ ܡܝܬܚ ܠܗ ܓܘ ܚܘܪܙܢ ܘܩܒܠܚ ܠܗ ܒܫܝܢܐ. ܪܒܐ ܒܫܝܢܐ، ܣܢܝܓܪܐ ܝܩܝܪܐ، ܐܬܘܪܝܐ ܝܩܝܪܐ، ܚܫܚܬܐ ܝܠܗ ܡܕܟܘܪܐ ܩܕ ܡܝܩܪܐ ܪܘܒܪܬ ܝܠܗ ܣܢܝܓܪܐ ܘܝܠܗ ܡܠܦܢܐ ܕܬܫܥܝܬܐ ܟܕ ܐܝܬ ܠܗ ܬܪܝ ܣܗܕܘܝܬܐ ܡܢ ܒܝܬ ܨܘܒܐ، ܘܪܒܐ ܟܫܝܪܐ ܝܠܗ ܘܝܗܒܠ ܣܕܪ̈ܐ ܝܢ ܟܠܣ̈ܐ ܬܫܥܝܬܐ ܐܬܘܪܝܬܐ، ܗܠܒܬ ܒܐܢܝ ܥܕܢܬ̈ܐ ܕܟܘܪܘܢܐ ܒܐܘܪܚܐ ܕinternet ܝܢ ܒܐܘܪܚܐ ܕdistance. ܪܒܐ ܪܒܐ ܒܫܝܢܐ ܐܬܐ ܠܘܟܘܢ ܣܢܝܓܪܐ ܝܩܝܪܐ. ܫܠܡܐ ܠܘܟ ܡܝܩܪܐ ܣܡܝܪ، ܗܘܝܬ ܒܣܝܡܐ ܪܒܐ، ܡܝܩܪܬܐ ܓܢܐ، ܘܟܠ ܕܝܢܐ ܒܚܙܝܐ ܥܠ ܕܐܗܐ ܚܘܪܙܐ. ܒܥܝܢ ܐܡܪܢ، ܡܐܟ ܟܠܘܟܘܢ ܕܝܬܘܢ ܡܪܐ، ܡܐܟ ܟܠܢ ܕܝܘܚ ܫܪܘܟܐ ܡܘܕܠܐ ܒܘܬ ܕܐܗܐ ܝܘܡܐ، ܩܕ ܢܘܗܪܐ ܥܠ ܪ̈ܘܚܬܐ ܕܣܗܕܢ ܘܦܝܫܝ ܕܟܝܪ̈ܐ ܠܥܠܡ. ܐܢܐ ܒܥܝܢ ܗܡܙܡܢ ܒܣ ܕܚܕ ܥܠܬܐ ܕܗܡܫܐ ܗܘܝܬܐ ܝܠܗ ܠܒܠܝ ܘܠܒܠܐ ܕܪܒܐ ܐܢܫ̈ܐ ܕܝܢ، ܐܝܡܢ ܕܝܘܚ ܗܡܙܘܡܐ ܒܣ ܕܝܘܡܐ ܕܣܗܕ̈ܐ، ܘܗܘ ܝܠܗ ܚܕ ܫܘܐܠܐ، ܚܕ ܒܘܩܪܐ، ܕܐܟܝ ܡܨܚ ܡܝܩܪܚ ܥܠ ܪ̈ܘܚܬܐ ܕܣܗܕܢ، ܥܠ ܕܗܘ ܕܒܚܐ ܕܣܗܕܢ ܝܗܒܐ ܝܢܐ ܩܬܢ. ܐܕܝܘܡ ܠܐ ܫܟ ܒܬ ܕܟܪܚ، ܡܐܟ ܟܠ ܫܢܬܐ ܕܟܪܚ ܠܗܘܢ 7 ܒܛܒܚ، 7 ܒܐܒ، ܘܕܟܪܚ ܟܠ ܫܢܬܐ ܩܕ ܕܒܚܐ ܕܝܗܒܐ ܝܢܐ ܝܢܐ ܕܠܐ ܬܝܡܐ. ܘܡܝܩܪܐ ܣܡܝܪ، ܡܐܟ ܕܡܘܕܟܪ ܠܘܟ، ܐܚܢܝ ܠܐ ܝܘܚ ܐܝܟ ܐܘܐ ܝܘܡܐ ܐܦܢ ܕܒܢܝܐ ܝܠܗ ܥܠ ܕܟܪܐ ܕܣܡܝܠܐ، ܐܝܢܐ ܠܐ ܝܠܗ ܒܣ ܕܟܪܐ ܕܣܡܝܠܐ، ܝܠܗ ܕܟܪܐ ܕܣܗܕܢ ܓܘ ܬܫܥܝܬܐ ܪܒܐ ܥܬܝܩܬܐ، ܘܐܢܐ ܒܬ ܐܡܪܢ، ܙܘܕܐ ܡܢ ܡܫܝܚܝܘܬܐ ܙܐ، ܡܢ ܩܕܡ ܡܫܝܚܝܘܬܐ، ܓܪܓ ܕܟܪܚ ܐܢ ܣܗܕܢ ܕܝܢܐ ܕܒܝܚܐ ܓܢܝܗܝ ܩܕ ܢܛܪܝ ܐܘܡܬܢ ܡܢ ܩܕܡ ܗܘܚ ܗܘܐ ܡܫܝܚܝ̈ܐ. ܩܐ ܛܘܦܣܐ، ܐܝܡܢ ܕܒܕܒܚܐ ܝܘܚ ܓܢܢ، ܫܢܬܐ ܕ612 ܡܢ ܩܕܡ ܡܫܝܚܐ، ܩܕ ܢܛܪܚ ܐܝܬܘܬܐ ܕܡܕܝܢܬܐ ܕܢܝܢܘܐ ܘܢܡܪܘܕ ܘܐܫܘܪ ܘܫܪܟܐ. ܒܘܬ ܕܐܗܐ ܐܚܢܢ ܓܪܓ ܕܟܪܚ، ܬܫܥܝܬܢ ܪܒܐ ܝܪܝܟܬܐ ܝܠܗ، ܘܒܕܟܪܐ ܝܘܚ ܣܗܕܢ ܡܢ ܩܕܡ ܡܫܝܚܝܘܬܐ، ܒܙܒܢܐ ܕܡܫܝܚܝܘܬܐ، ܘܐܘܦ ܙܐ ܥܕܢܬ̈ܐ ܚܕܬ̈ܐ، ܡܐܟ ܚܬܢ ܓܢܐ ܡܘܕܟܪܗ، ܒܘܬ ܕܐܢ ܓܘܢܩ̈ܐ ܛܢܢ̈ܐ ܕܝܗܘܐ ܕܒܝܩܐ ܒܝܕܚܐ ܪܦܪܘܦܐ ܓܘ ܐܪܡܝܢܝܐ، ܒܕܟܪܐ ܐܒܗ̈ܬܐ، ܒܫܩܠܐ ܫܘܒܗܪܐ ܒܝܪܬܘܬܝܗܝ، ܘܐܕܝܘܡ ܝܘܡܐ ܠܐ ܝܢܐ ܡܢܢ. ܐܝܢܐ ܡܨܚ ܐܡܪܚ ܫܘܪܟܐ ܝܢܐ ܓܘ، ܫܩܝܠܐ ܝܢܐ ܗܘ ܟܠܝܠܐ ܕܣܗܕܘܬܐ ܘܫܘܪܟܐ ܝܢܐ ܡܢ ܡܠܝܘܢ̈ܐ، ܠܐ ܐܠܦܝ̈ܐ، ܐܝܢܐ ܡܠܝܘܢ̈ܐ ܕܣܗܕ̈ܐ ܕܝܢ ܕܝܢܐ ܐܝܟ ܕܝܢ ܒܓܪܝܐ ܓܘ ܚܕ ܢܗܪܐ، ܟܠܗ ܡܘܕܠܐ ܡܢ ܫܩܝܬ̈ܐ ܦܪ̈ܝܫܐ ܕܦܪ̈ܨܘܦܐ، ܫܒܛܐ، ܓܒ̈ܐ، ܗܠ ܕܐܘܐ ܢܗܪܐ ܓܘܪܐ ܕܝܠܗ ܝܪܬܘܬܐ ܕܟܠܗ ܐܘܡܬܢ. ܪܒܐ ܨܦܝܝ. ܕܟܪܐ ܕܣܗܕ̈ܐ ܕܝܢ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܘܐܕܝܘܡ ܦܪܝܫܐܝܬ ܪܒܐ ܐܢܢܩܝܐ ܝܠܗ ܣܒܒ ܡܫܟܘܚܐ ܝܘܚ ܓܢܢ ܩܐ ܓܗܐ ܩܕܡܝܬܐ ܓܘ ܬܫܥܝܬܢ ܪܒܐ ܝܪܝܟܬܐ، ܒܘܫ ܙܘܕܐ ܡܢ ܩܡ ܬܪܥܐ ܕܐܬܪܐ ܡܢ ܓܒ ܓܘ ܐܬܪܢ ܓܢܗ. ܝܥܢܝ ܡܘ، ܝܥܢܝ ܐܕܝܘܡ ܝܘܡܐ ܓܘ ܐܬܪܐ ܕܒܝܬ ܢܗܪܝܢ ܝܢ ܓܘ ܐܬܪܐ ܕܐܬܘܪ، ܒܠܟܐ ܦܠܛܝ 5 ܡܢ ܓܘ 100 ܡܢܢ ܦܝܫܐ، ܐܝܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܐܬܪ̈ܘܬܐ ܕܝܘܪܘܦ ܘܪܘܣܝܐ ܘܐܘܣܬܪܠܝܐ ܘܐܡܪܝܟܐ ܘܟܢܕܐ ܘܕܘܟܢ̈ܐ ܐܚܪ̈ܢܐ، ܐܚܢܢ ܒܘܪܒܙܐ ܝܘܚ ܘܡܫܟܘܚܐ ܝܘܚ 95 ܡܢ 100 ܕܐܢܫ̈ܐ ܕܝܢ ܒܚܝܐ ܓܘ ܕܐܢܐ ܐܬܪ̈ܘܬܐ. ܡܘܕܝ ܡܥܢܝܐ ܐܗܐ ܐܝܬܠܗ ܩܐ ܣܗܕ̈ܐ؟ ܠܐ ܫܟ ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܕ ܬܚܡܢܚ ܒܣ ܐܕܝܘܡ ܝܘܡܐ، ܣܒܒ ܗܘ ܡܢܕܝ ܕܣܗܕܐ ܕܒܝܚܗ ܝܠܗ ܓܢܗ ܩܬܗ، ܩܐ ܢܛܪܬܐ ܕܐܝܬܘܬܗ، ܢܛܪܬܐ ܕܗܝܡܢܘܬܗ، ܢܛܪܬܐ ܕܠܫܢܗ ܘܚܝܘܬܗ ܘܝܪܬܘܬܗ، culture ܕܝܗ، ܒܣܝܪܢ ܝܠܗ ܒܘܬ ܕܗܘ ܣܗܕܐ ܐܕܝܘܡ ܝܘܡܐ. ܐܝܢܐ ܒܪܒܙܬܢ ܓܘ ܕܘܢܝܐ ܘܚܒܛܬܢ ܓܘ ܐܘܡܬ̈ܐ ܦܪ̈ܝܫܐ، ܡܥܒܘܕܐ ܝܠܗ ܩܕ ܐܚܢܢ ܙܕܥܚ ܠܐ ܒܣ ܩܕ ܡܢܫܝܚ ܐܝܩܪܐ ܕܣܗܕ̈ܐ ܕܝܢ ܡܐܟ ܝܘܡܢ̈ܐ ܗܕܟܐ، ܐܝܢܐ ܡܢܫܝܚ ܓܢܢ ܘܬܠܩܚ ܠܗ ܓܢܢ. ܠܐ ܐܝܟ ܦܪܨܘܦܐ، ܐܝܟ ܦܪܨܘܦܐ ܡܢܬܘܝܐ ܝܘܚ، ܚܕ ܒܚܕ ܡܢܢ ܩܐ ܛܘܦܣܐ ܒܚܝܐ ܝܠܗ ܪܒܐ ܨܦܝܝ ܓܘ ܡܥܪܒܐ، ܓܘ ܕܘܟܢ̈ܐ ܐܚܪ̈ܢܐ، ܚܕܟܡܐ ܡܢܢ ܓܢܓܘܪܐ ܝܢܐ ܦܪܨܘܦܐܝܬ ܠܐ ܫܟ، ܐܝܢܐ ܪܒܐ ܡܢܢ ܒܚܝܐ ܝܢܐ ܚܝ̈ܐ ܪܗܬ. ܐܝܢܐ ܐܝܟ ܚܕܐ ܐܘܡܬܐ، ܐܚܢܢ ܡܟܘܚܐ ܝܘܚ ܓܢܢ ܒܘܪܒܙܐ ܓܘ ܕܘܢܝܐ ܘܒܙܕܥܝܐ ܝܘܚ ܕܠܐ ܬܠܩܚ. ܗܪ ܒܕܗܝ ܥܕܢܐ، ܐܕܝܘܡ ܝܘܡܐ ܝܠܗ، ܒܚܝܐ ܝܘܚ ܓܘ ܚܕ ܙܒܢܐ ܕܠܝܬܢ ܡܚܕܝܐ، ܡܢ ܓܒܐ ܕܝܘܠܦܢܐ، ܡܢ ܓܒܐ ܕܡܪܕܘܬܐ، ܡܢ ܓܒܐ ܕܕܘܠܬܐ، ܡܢ ܓܒܐ ܕܪܗܛܘܬܐ، ܓܘ ܪܒܐ ܐܬܪ̈ܘܬܐ ܕܒܚܝܐ ܝܘܚ ܐܚܢܢ. ܒܘܬ ܕܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܬܚܡܢܚ ܡܘܕܝ ܝܠܗ ܗܘ ܡܢܕܝ ܕܥܒܕܚ ܐܚܢܢ، ܡܘ ܡܨܚ ܥܒܕܚ. ܣܒܒ ܓܗܐ ܩܕܡܝܬܐ ܓܘ ܬܫܥܝܬܐ ܡܨܐ ܚܕ ܐܬܘܪܝܐ ܡܢ ܪܘܣܝܐ، ܚܕ ܐܬܘܪܝܐ ܡܢ ܣܘܝܕܢ، ܚܕ ܐܬܘܪܝܐ ܡܢ ܫܝܟܓܘ، ܐܬܘܪ̈ܝܐ ܕܐܘܣܬܪܠܝܐ ܘܐܬܘܪ̈ܝܐ ܕܕܘܟܢ̈ܐ ܐܚܪ̈ܢܐ ܫܪܟܝ ܡܘܕܠܐ ܩܕ ܥܒܕܝ ܝܘܡܐ ܕܣܗܕ̈ܐ، ܘܐܢܝ ܗܠܐ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ. ܗܕܟܐ ܡܥܒܘܕܐ ܝܠܗ ܩܐܠܢ ܐܗܐ internet ܕܗܘܝ ܠܢ ܦܪܣܬ ܕܦܪܣܚ ܚܝܠܢ، ܕܩܪܚ ܬܫܥܝܬܢ، ܕܝܠܦܚ ܢܣܝܢܐ ܕܚܕ ܗܘ ܐܚܪܢܐ، ܘܕܦܪܡܝܚ ܩܕ ܝܪܬܘܬܢ ܝܠܗ ܪܒܐ ܐܢܢܩܝܬܐ ܘܓܪܓ ܠܐ ܬܠܩܚ ܠܗ. ܡܘ ܥܒܕܚ؟ ܗܝ ܡܝܩܪܬܐ ܒܘܫ ܓܘܪܬܐ ܕܣܗܕ̈ܐ ܝܠܗ ܩܕ ܚܡܚ ܓܢܢ ܡܐܟ ܐܬܘܪ̈ܝܐ، ܝܕܥܚ ܠܫܢܢ، ܝܠܦܚ ܩܪܚ ܘܟܬܒܚ ܒܘܬ ܠܫܢܢ، ܗܡܙܡܚ ܠܗ ܠܫܢܢ، ܝܕܥܚ ܠܗ ܬܫܥܝܬܢ ܪܒܐ ܨܦܝܝ، ܡܢ ܩܕܡ ܓܪܒܚ ܡܠܦܚ ܠܗ ܩܐ ܐܚܪ̈ܢܐ ܘܡܕܥܚ ܡܢܝ ܝܘܚ ܐܚܢܢ، ܓܪܓ ܐܚܢܢ ܓܢܢ ܝܕܥܚ ܐܚܢܢ ܡܢܝ ܝܘܚ. ܝܠܦܚ ܠܗ ܬܫܥܝܬܢ، ܝܕܥܚ ܠܗ identity ܕܝܢ، ܗܘܝܘܬܐ ܕܝܢ، ܝܠܦܚ ܠܗ ܬܫܥܝܬܢ ܪܒܐ ܨܦܝܝ ܘܡܠܦܚ ܠܗ ܩܐ ܝܠܢ. ܐܢܐ ܡܢܕܝܢ̈ܐ ܠܐ ܝܢܐ ܚܕ ܡܢܕܝ ܓܠܕܐ، solution, quick solution ܒܠܫܢܐ ܕEnglish ܡܨܚ ܐܡܪܚ ܠܗ. ܐܝܢܐ ܝܠܗ ܗܘ ܡܢܕܝ ܕܒܬ ܫܒܩ ܐܝܩܪܐ ܒܘܫ ܓܘܪܐ ܡܬܚ ܩܐ ܣܗܕ̈ܐ ܕܝܢ. ܒܘܬ ܚܡܝܬܐ ܕܝܪܬܘܬܢ، ܠܫܢܢ، ܬܫܥܝܬܢ، ܐܚܢܢ ܒܣܝܪܐ ܝܘܚ ܓܢܢ ܣܗܕ̈ܢ، ܘܝܗܒܠܐ ܝܘܚ ܐܝܩܪܐ ܩܬܝܗܝ، ܘܡܝܩܘܪܐ ܝܘܚ ܓܢܢ، ܣܒܒ ܚܡܘܝܐ ܝܘܚ ܓܢܢ ܩܐ ܥܠܡܐ. ܐܚܢܢ ܓܢܢ ܐܕܝܘܡ ܝܘܡܐ ܐܚܢܢ ܕܝܘܚ ܒܚܙܝܐ ܐܘܕܠܐ ܠܐ ܚܝܚ، ܠܐ ܝܘܚ ܒܘܫ ܨܦܝܝ ܡܢ ܕܐܢܝ ܓܘܢܩ̈ܐ ܕܓܢܐ ܗܡܙܘܡܐ ܝܘܚ ܒܣ ܕܬܘܠܩܐ ܠܢ. ܐܝܢܐ ܐܚܢܢ ܐܝܟ ܚܕܐ ܐܘܡܬܐ ܒܬ ܚܝܚ. ܐܚܢܢ ܠܐ ܝܘܚ ܡܝܘܬܐ ܐܝܟ ܚܕܐ ܐܘܡܬܐ. ܐܚܢܢ ܝܘܚ، ܒܠܫܢܐ ܕEnglish immortal، ܚܝܢܐ ܝܘܚ ܩܐ ܗܡܫܐ ܐܝܟ ܐܘܡܬܐ. ܐܝܢܐ ܠܐ ܐܝܟ ܦܪܨܘܦܐ، ܦܪܨܘܦܐ ܒܬ ܐܙܠܚ، ܡܐܟ ܣܗܕ̈ܐ ܚܝܫܐ ܝܢܐ. ܐܝܢܐ ܡܬܝܬܐ ܕܐܝܩܪܐ ܕܐܢܝ ܣܗܕ̈ܐ، ܒܘܫ ܐܘܪܚܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܢܛܪܚ ܐܝܬܘܬܢ، ܘܓܘ ܕܐܗܐ ܒܪܒܙܬܢ ܓܘ ܟܠܗ ܕܘܢܝܐ، ܓܘ ܬܒܝܠ، ܐܘܪܚܐ ܒܘܫ ܡܨܚ ܚܡܚ ܠܗ ܝܠܗ ܢܛܪܬܐ ܕܐܢܝ ܣܛܘܟܣ̈ܐ ܡܨܚ ܐܡܪܚ ܠܗܘܢ، ܠܫܢܢ، ܡܪܕܘܬܢ، ܝܪܬܘܬܢ، ܘܚܡܝܬܐ ܕܝܣܘܪܢ ܚܕ ܡܢ ܕܗܘ ܐܚܪܢܐ. ܗܘܝܬܘܢ ܒܣܝܡ̈ܐ، ܢܘܗܪܐ ܣܗܕ̈ܢ، ܘܐܢܐ ܪܒܐ ܥܓܙ ܠܝ ܩܕ ܡܘܕܟܪܚ ܐܢܝ ܓܘܢܩ̈ܐ ܓܢܐ ܘܪܫܝ ܡܟܘܦܐ ܝܘܢ ܩܡ ܐܝܩܪܐ ܕܐܢܝ ܓܘܢܩ̈ܐ ܕܡܘܕܟܪܐ ܠܟܝ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ. ܒܣܝܡܐ ܪܒܐ ܪܒܐ ܣܢܝܓܪܐ ܝܩܝܪܐ. ܐܠܗܐ ܝܗܒܠ ܠܘܟܘܢ ܚܝܠܐ ܠܘܠܝܬܘܟܘܢ ܓܘ ܕܐܢܝ ܕܪ̈ܫܐ ܝܢ ܣܕܪ̈ܐ ܕܡܩܪܒܬܘܢ ܓܘ ܬܫܥܝܬܐ ܐܬܘܪܝܬܐ. ܐܚܢܢ ܐܝܟ ܚܕܐ ܐܘܡܬܐ ܣܢܝܩܬܐ ܝܠܗ ܕܚܝܪܚ ܓܘ ܡܚܙܝܬܐ ܕܬܫܥܝܬܐ ܝܢ ܢܘܪܐ ܕܬܫܥܝܬܐ، ܩܕ ܝܕܥܚ ܠܐܝܟܐ ܝܘܚ ܒܪܚܫܐ ܘܠܐܝܟܐ ܒܬ ܐܙܠܚ. ܗܕܝܐ، ܚܒܝܒܝ، ܡܬܡܡܚ ܒܚܘܪܙܢ ܩܕ ܠܐ ܡܥܪܩ ܠܟ، ܘܗܕܝܐ ܒܬ ܫܡܥܚ ܠܕܐ ܙܡܪܬܐ ܬܚܘܬ ܫܡܐ ܕܣܡܝܠܐ، ܡܩܪܘܒܐ ܝܠܗ ܡܝܩܪܐ ܙܡܪܐ ܣܡܝܪ ܗܘܠ. ܡܢ ܕܐܝܡܝ ܐܬܪܐ ܝܠܗ ܡܦܚܠܬܐ ܓܢܐ؟ ܠܐ ܝܘܢ ܒܝܕܥܝܐ ܕܘܙ ܬܢܝܬܐ ܡܢ ܕܐܝܡܝ ܐܬܪܐ ܝܠܗ، ܐܝܢܐ ܠܐܟܐ ܪܒܐ ܐܢܢܩܝܬܐ ܝܠܗ ܬܚܪܚ ܠܗ ܫܡܐ ܕܐܝܣܚܩ ܐܒܪܗܡ ܡܢ ܣܝܕܢܝ، ܐܢܝ ܙܘܠ ܚܙܘܬ ܩܕ ܡܚܙܘܝܐ ܝܘܚ ܩܬܘܟܘܢ ܐܢܝ video ܟܪܝܐ ܒܙܡܪ̈ܝܬܐ، ܡܝܩܪܐ ܐܝܣܚܩ ܗܘܕܪܐ ܠܗ ܩܐ ܚܘܪܙܐ ܕܐܘܕܝܘ ܕܝܠܢܐܝܬ ܩܐ ܕܝܢ، ܩܕ ܩܐ ܚܘܪܙܐ ܕܐܘܕܝܘ ܦܪܣܚ ܠܗܘܢ، ܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ ܩܐ ܡܝܩܪܐ ܐܝܣܚܩ، ܘܐܙܠܚ ܠܩܕܡܐ ܓܘ ܚܘܪܙܢ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܦܘܫܘܢ ܥܡܢ. ܝܡܐ ܒܨܪܚܐ، ܒܢܘܢ̈ܐ. ܒܢܘܢ̈ܐ ܒܒܟܝܐ. ܐܝܢܐ ܡܢܝ ܝܠܗ ܥܠܝܗܝ ܒܫܡܥܐ؟ ܢܘܟܪ̈ܝܐ ܥܒܪܘܢ ܡܕܝܢܬܐ ܕܣܝܡܐ ܠܗ، ܘܒܢܘܢ̈ܐ ܕܐܬܪܝ ܕܡܝܗܘܢ ܓܪܝ ܠܗ. ܫܡܥ ܠܢ ܚܕ ܚܒܪܐ، ܚܒܪܐ ܚܫܢܐ، ܘܚܕ ܝܢܒܝ ܠܗ ܥܠܢ ܙܠܡܢܐ. ܫܡܥ ܠܢ ܚܕ ܚܒܪܐ، ܚܒܪܐ ܚܫܢܐ، ܘܚܕ ܝܢܒܝ ܠܗ ܥܠܢ ܙܠܡܢܐ. ܢܘܟܪ̈ܝܐ ܥܒܪܘܢ ܠܡܕܝܢܬܐ ܣܝܡܐ ܠܗ، ܒܢܘܢ̈ܐ ܕܐܬܪܝ ܕܡܝܗܘܢ ܓܪܐ ܠܗ. ܢܘܟܪ̈ܝܐ ܥܒܪܘܢ ܠܡܕܝܢܬܐ ܣܝܡܐ ܠܗ، ܒܢܘܢ̈ܐ ܕܐܬܪܝ ܕܡܝܗܘܢ ܓܪܐ ܠܗ. ܢܘܟܪ̈ܝܐ ܥܒܪܘܢ ܠܡܕܝܢܬܐ ܣܝܡܐ ܠܗ، ܒܢܘܢ̈ܐ ܕܐܬܪܝ ܕܡܝܗܘܢ ܓܪܐ ܠܗ. ܢܘܟܪ̈ܝܐ ܥܒܪܘܢ ܠܡܕܝܢܬܐ ܣܝܡܐ ܠܗ، ܒܢܘܢ̈ܐ ܕܐܬܪܝ ܕܡܝܗܘܢ ܓܪܐ ܠܗ. ܝܡܐ ܒܨܪܚܐ، ܒܢܘܢ̈ܐ ܒܒܟܝܐ، ܐܝܢܐ ܡܢܝ ܝܠܗ ܥܠܝܗܝ ܒܫܡܥܐ؟ ܝܡܐ ܒܨܪܚܐ، ܒܢܘܢ̈ܐ ܒܒܟܝܐ، ܐܝܢܐ ܡܢܝ ܝܠܗ ܥܠܝܗܝ ܒܫܡܥܐ؟ ܟܡܐ ܡܢ ܒܢܘܢ̈ܐ ܕܐܬܪܝ ܩܛܝܠ ܠܗܘܢ، ܘܛܥܡܐ ܕܡܘܬܐ ܣܡܢܐ ܡܘܚܙܐ ܠܗܘܢ. ܟܡܐ ܡܢ ܒܢܘܢ̈ܐ ܕܐܫܘܪ ܩܛܝܠ ܠܗܘܢ، ܘܛܥܡܐ ܕܡܘܬܐ ܣܡܢܐ ܡܘܚܙܐ ܠܗܘܢ. ܟܡܐ ܡܢ ܒܢܘܢ̈ܐ ܕܐܬܪܝ ܩܛܝܠ ܠܗܘܢ، ܘܛܥܡܐ ܕܡܘܬܐ ܣܡܢܐ ܡܘܚܙܐ ܠܗܘܢ. ܟܡܐ ܡܢ ܒܢܘܢ̈ܐ ܕܐܫܘܪ ܩܛܝܠ ܠܗܘܢ، ܘܛܥܡܐ ܕܡܘܬܐ ܣܡܢܐ ܡܘܚܙܐ ܠܗܘܢ. ܠܝܬ ܐܘܡܬܐ ܒܕܘܢܝܐ ܟܠܝܐ ܐܝܟ ܟܠܝܠܐ، ܐܬܘܪ ܝܡܢ ܢܝܫܘܗ ܠܐ ܡܛܝܠܗ. ܠܝܬ ܐܘܡܬܐ ܒܕܘܢܝܐ ܟܠܝܐ ܐܝܟ ܟܠܝܠܐ، ܐܬܘܪ ܝܡܢ ܢܝܫܘܗ ܠܐ ܡܛܝܠܗ. ܬܫܥܝܬܐ ܩܪܬܐ ܕܠܐ ܡܨܝ ܫܦܝܠܐ، ܒܢܘܢ̈ܐ ܕܐܬܘܪ ܛܝܪܝ ܡܚܝܠܐ. ܬܫܥܝܬܐ ܩܪܬܐ ܕܠܐ ܡܨܝ ܫܦܝܠܐ، ܒܢܘܢ̈ܐ ܕܐܬܘܪ ܛܝܪܝ ܡܚܝܠܐ. ܫܡܥ ܠܢ ܚܕ ܚܒܪܐ، ܚܒܪܐ ܚܫܢܐ، ܘܚܕ ܝܢܒܝ ܠܗ ܥܠܢ ܙܠܡܢܐ. ܫܡܥ ܠܢ ܚܕ ܚܒܪܐ، ܚܒܪܐ ܚܫܢܐ، ܘܚܕ ܝܢܒܝ ܠܗ ܥܠܢ ܙܠܡܢܐ. ܢܘܟܪ̈ܝܐ ܥܒܪܘܢ ܠܡܕܝܢܬܐ ܣܝܡܐ. ܗܘܝܬ ܒܣܝܡܐ ܪܒܐ ܪܒܐ ܡܝܩܪܐ ܣܡܝܪ ܗܘܠ، ܩܐ ܕܐܗܐ ܙܡܝܪܬܐ ܕܒܠܚܡܐ ܝܠܗ، ܣܩܝܠܬܐ ܝܠܗ ܘܒܠܚܡܐ ܝܠܗ ܩܐ ܕܐܗܐ ܝܘܡܐ ܕܐܕܝܘܡ. ܘܗܝ ܒܣܝܡܐ ܪܒܐ ܟܠܗ ܡܘܣܝܩܪ̈ܐ ܘܐܢܝ ܕܒܙܡܪܐ ܝܢܐ ܥܡܘܟܘܢ، ܘܗܠܒܬ ܟܬܒܐ ܕܡܫܘܚܬܐ ܘܡܠܚܡܢܐ ܕܩܝܢܬܐ. ܐܕܝܐ ܐܚܘܢܘ̈ܬܝ ܒܬ ܐܙܠܚ ܠܡܕܝܢܬܐ ܕܫܝܟܓܘ، ܘܐܝܬܠܢ ܚܕܐ ܐܓܪܬܐ ܡܢ ܐܡܢܐ ܚܩܝܪܐ ܘܡܝܩܪܐ ܕܢܚܐ ܙܘܡܝܐ، ܕܥܡܢ ܝܠܗ ܐܕܝܘܡ ܥܒܝܕܘܟ ܕܐ ܬܦܩܬܐ ܡܢ ܩܕܡ ܥܕܢܐ ܥܡ ܐܡܢܐ ܚܒܝܒܐ، ܘܐܕܝܘܡ ܪܒܐ ܛܥܢܢܐ ܕܡܢܬܐ ܝܘܚ ܕܩܘܒܠ ܠܗ ܙܡܝܢܘܬܢ ܩܕ ܗܘܐ ܥܡܢ ܓܘ ܕܐܗܐ ܚܘܪܙܐ. ܪܒܐ ܒܫܝܢܐ ܐܬܐ ܠܘܟܘܢ ܐܡܢܐ ܐܚܘܢܐ ܡܝܩܪܐ ܚܩܝܪܐ. ܩܘܒܠ ܠܗ ܙܡܝܢܘܬܢ ܩܕ ܗܘܐ ܥܡܢ ܓܘ ܕܐܗܐ ܚܘܪܙܐ. ܒܣ ܒܥܝܢ ܬܡܢ ܚܕ ܡܢܕܝ ܐܝܬ ܠܝ ܚܕ problem ܦܪܝܩܐ ܠܗ ܦܠܛܐ ܠܗ ܡܘܚܕܠܝ. Double ܩܠܐ ܝܠܗ ܦܠܛܐ. ܒܣ ܒܥܝܢ ܬܡܢ ܚܕ ܡܢܕܝ ܐܝܬ ܠܝ ܚܕ problem ܦܪܝܩܐ ܠܗ ܦܠܛܐ ܠܗ ܡܘܚܕܠܝ. ܝܐ، ܠܐ ܝܕܥܢ ܡܘܕܝ ܝܠܗ ܣܒܒ. ܪܒܐ ܡܦܚܠܬܐ، ܠܐ ܝܕܥܢ ܡܘܕܝ ܒܪܐ ܠܗ. ܗܕܝܐ ܚܫܒܢ ܩܠܐ ܨܦܝܝ ܝܠܗ. ܡܚܕ ܡܕܟܪܝ، ܒܟܠ ܚܘܒܐ ܘܐܝܩܪܐ ܩܐ ܒܘܠܚ ܩܬܘܟ. ܪܒܐ ܛܥܢܢ̈ܐ ܕܡܢܬܐ ܕܩܒܠ ܠܘܟܘܢ ܙܡܝܢܘܬܢ ܘܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܐ. Alexander, do we have any problem? ܚܕ ܕܘܪ ܡܐܟܐ. Okay. You can say that to him in English, or shall I say it? Okay. ܡܝܩܪܐ ܕܢܚܐ، ܐܝܬܠܘܟܘܢ video ܝܢ computer ܐܚܪܢܐ ܦܬܝܚܐ؟ ܣܒܒ ܦܪܨܘܦܐ ܕܡܪܚܛܐ ܝܠܗ ܚܘܪܙܐ ܕܝܢ، ܐܡܪܐ ܝܠܗ ܠܝܬ ܚܕ ܩܛܪܐ ܟܣܠܗ ܕܝܗ. ܐܝܬ ܟܣܠܘܟܘܢ ܚܕ computer ܐܚܪܢܐ ܦܬܝܚܐ، ܝܠܗ ܒܐܬܝܐ ܬܪܝ ܩܠܐ؟ ܠܐ ܝܕܥܢ ܕܝܠܗ ܫܡܥ ܠܝ. ܡܝܩܪܐ ܕܢܚܐ، ܫܡܥܐ ܝܬܘܢ ܠܝ؟ ܡܨܘܬܘܢ ܕܘܪܬܘܢ ܠܗ Facebook، ܕܘܪܬܘܢ ܟܠܗ ܚܘܪܙܐ، ܒܣ ܫܒܩܘܬܘܢ ܐܗܐ ܚܘܪܙܐ ܕvMix ܘܡܨܥܝܘܬܐ ܒܥܒܕܘܟ ܡܪܚܘܛܘܟ ܐܗܐ ܚܘܪܙܐ. ܐܢܐ ܩܠܘܟܘܢ ܠܐ ܫܡܥ ܠܝ، ܡܦܚܠܘܬܘܢ ܠܝ. ܠܐ ܫܡܥ ܩܠܐ. ܗܕܟܐ؟ ܐܝܗ، ܪܒܐ ܨܦܝܝ. ܗܕܟܐ؟ ܪܒܐ ܨܦܝܝ. Okay. ܠܐ ܫܡܥ ܩܠܐ. ܠܐ ܫܡܥ ܩܠܐ؟ ܠܐ، ܠܐ، ܗܘܠܗ ܒܬܢܝܐ، ܗܘܠܗ ܒܬܢܝܐ. ܪܒܐ ܨܦܝܝ. ܪܒܐ ܨܦܝܝ. Okay. ܠܐ ܫܡܥ ܩܠܐ. ܠܐ ܫܡܥ ܩܠܐ؟ ܠܐ، ܠܐ، ܗܘܠܗ ܒܬܢܝܐ، ܗܘܠܗ ܒܬܢܝܐ. ܪܒܐ ܨܦܝܝ. ܗܘܠܗ ܒܬܢܝܐ، ܩܠܐ ܡܪܚܘܠܐ ܝܠܗ، ܠܐ ܝܕܥܢ ܩܡܘ. ܠܐ ܫܡܥ ܩܠܐ؟ ܠܐ، ܠܐ، ܗܘܠܗ ܒܬܢܝܐ، ܗܘܠܗ ܒܬܢܝܐ. ܪܒܐ ܨܦܝܝ. ܗܘܠܗ ܒܬܢܝܐ، ܩܠܐ ܡܪܚܘܠܐ ܝܠܗ، ܠܐ ܝܕܥܢ ܩܡܘ. ܡܪܚܘܠܐ ܩܠܐ. ܠܐ ܫܡܥ ܩܠܐ؟ ܦܪ̈ܓܢܢ ܡܘܚܒ̈ܐ، ܒܛܠܒܚ ܡܚܠܝܬܐ ܡܢ ܟܠܘܟܘܢ ܩܐ ܕܐܗܐ ܟܬܪܐ ܕܩܕ ܗܘܐ ܠܗ. ܒܚܫܒܢ ܡܝܩܪܐ ܕܢܚܐ Facebook ܘܫܒܝܩܐ ܠܗ ܦܬܚܬܐ، ܘܚܘܪܙܐ ܗܘܝܐ ܝܠܗ ܒܚܙܝܘ، ܘܬܢܝܬܐ ܕܩܠܐ ܗܘܝܐ ܝܠܗ، ܘܠܐ ܝܘܚ ܡܨܝܐ ܚܕ ܡܢܕܝ ܥܒܕܚ. ܐܝܢܐ ܐܝܬܠܢ ܨܘܪ̈ܝܬܐ ܕܡܝܩܪܐ ܕܢܚܐ ܡܚܙܚ ܠܗܘܢ ܩܬܘܟܘܢ ܩܕ ܥܒܝܕܐ ܝܠܗ ܠܘܚܐ ܩܐ ܐܝܩܪܐ ܕܐܘܚܕܢܐ ܕܣܗܕ̈ܐ. ܐܕܝܐ ܛܠܒܚ ܡܢ ܗܝܪܢܢ ܡܚܙܐ ܠܗܘܢ ܐܢܝ ܚܕܟܡܐ ܨܘܪ̈ܝܬܐ ܕܡܝܩܪܐ ܕܢܚܐ، ܘܦܚܠܬܐ ܪܒܐ ܡܝܩܪܐ ܕܢܚܐ، ܐܝܢܐ ܐܚܢܢ ܠܐ ܡܨܚ ܪܒܐ ܡܪܩܠܚ، ܒܬ ܐܙܠܚ ܠܩܕܡܐ ܓܘ ܚܘܪܙܢ، ܐܝܬܠܢ ܐܝܩܪܐ، ܐܝܢܐ ܡܚܠܝܬܐ ܩܐ ܕܐܗܐ ܟܬܪܐ ܕܩܕ ܐܕܝܐ ܗܘܐ ܠܗ. Александр, покажите, пожалуйста, его фотографии. ܪܒܝ ܣܡܝܪ، ܦܩܘܕ. ܪܒܐ ܪܒܐ ܛܠܒܚ ܡܦܚܠܬܐ ܡܕ ܡܕܟܪܐ ܚܬܐ ܓܢܐ، ܘܗܕܝܐ ܒܬ ܚܙܚ ܠܐܢܝ ܨܘܪ̈ܝܬܐ ܕܝܠܗ ܡܫܘܕܪܐ ܠܢ ܡܝܩܪܐ ܕܢܚܐ. ܛܘܒܐ ܬܗܘܐ ܗܘܐ ܩܠܐ ܕܝܗ ܡܢܢ ܩܕ ܡܕܥ ܗܘܐ ܠܢ، ܗܘܠ ܗܘܐ ܠܢ ܡܕܥܢܘܬܐ ܒܘܬ ܕܐܗܐ ܐܡܢܐ ܕܡܛܘܪܣܐ ܠܗ ܘܡܘܕܝ ܝܢܐ ܣܘܟܠܐ ܕܝܗ. ܡܢܕܪܫ ܛܠܒܐ ܝܘܚ ܦܚܠܬܐ ܠܐܗܐ ܩܛܪܐ ܕܗܘܐ ܠܗ، ܘܪܒܐ ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܐܡܢܢ ܡܘܚܒܐ ܕܢܚܐ ܙܘܡܝܐ ܡܢ ܡܕܝܢܬܐ ܕܫܝܟܓܘ، ܐܬܪܐ ܕܐܡܪܝܟܐ. ܐܕܝܐ ܚܒܝܒܝ، ܒܕ ܐܙܠܚ ܠܩܕܡܐ، ܘܐܕܝܐ ܒܬ ܡܨܝܬܚ ܠܕܐܗܐ ܣܘܓܝܬܐ ܒܫܡܐ ܕܣܗܕܐ، ܕܝܠܗ ܐܦ ܡܛܘܝܒܬܐ ܝܢ ܡܗܘܕܪܬܐ ܡܫܘܕܪܬܐ ܩܬܢ ܡܝܩܪܐ ܐܝܣܚܩ ܐܒܪܗܡ، ܐܚܢܝ ܗܡ ܐܝܢܐܝܬ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܕܐܗܐ ܐܬܘܪܝܐ ܟܫܝܪܐ. ܗܕܝܐ ܫܒܘܩܘ ܠܢ ܕܫܡܥܚ ܐܝܐ ܣܘܓܝܬܐ ܒܫܡܐ ܕܣܗܕܐ. ܪܒܐ ܪܒܐ ܗܘܐ ܒܣܝܡܐ ܡܝܩܪܐ ܐܝܣܚܩ ܩܐ ܕܐܝܐ ܣܘܓܝܬܐ ܝܢ ܕܐܝܐ ܙܡܪܬܐ. ܗܕܝܐ ܚܒܝܒܝ ܒܬ ܐܙܠܚ ܠܐܬܪܐ ܕܐܘܣܬܪܝܐ، ܡܕܝܢܬܐ ܕܒܝܢܐ، ܘܥܡܢ ܒܬ ܗܘܐ ܚܒܪܝ ܘܐܚܘܢܝ ܗܘܝܐ ܝܠܗ ܡܢ ܙܥܘܪܘܬܐ ܘܗܠ ܐܕܝܘܡ ܝܘܡܐ، ܡܝܩܪܐ ܡܚܘܪܐ ܗܢܝ ܫܟܪܘ. ܡܢܢ ܝܠܗ ܡܝܩܪܐ ܗܢܝ. ܚܕ دقيقة ܘܕܝܐ ܒܬ ܗܘܐ ܥܡܢ ܡܝܩܪܐ ܗܢܝ، ܕܝܠܗ ܚܕ ܐܬܘܪܝܐ ܟܫܝܪܐ ܘܚܕ ܡܚܘܪܐ ܡܗܝܪܐ، ܟܬܝܒܐ ܝܠܗ ܘܡܘܩܪܒܐ ܝܠܗ ܪܒܐ ܡܘܫܚܬ̈ܐ ܗܘܝܐ ܘܫܘܪܟܐ ܝܠܗ ܓܘ ܪܒܐ ܙܘܝܚ̈ܐ، ܘܥܒܝܕܐ ܚܕ ܬܦܩܬܐ ܡܢܗ ܡܢ ܩܕܡ ܚܕܟܡܐ ܫܢ̈ܐ. ܗܕܝܐ ܒܬ ܚܙܚ ܐܢ ܡܝܩܪܐ ܡܚܘܪܐ ܗܢܝ ܒܬ ܗܘܐ ܥܡܢ. ܐܢܐ ܩܛܪ̈ܐ ܒܗܘܝܐ ܝܢܐ ܐܝܡܢ ܕܝܘܚ ܝܬܝܒܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܒܐܘܪܚܐ ܕinternet ܒܗܘܝܐ ܝܢܐ ܦܫܡܬܐ ܓܘܪܬܐ ܩܛܪ̈ܐ ܬܘܩܢܝ̈ܐ، ܘܚܕ ܚܕ ܓܗܐ ܠܐ ܝܠܗ ܒܓܘܓܐ ܚܘܪܙܐ ܡܚܕܚ ܡܬܘܚܡܢܐ ܘܡܚܕܝܘܚ ܪܫܝܡܐ. ܘܐܝܬ ܠܝ ܣܒܪܐ ܕܪܚܡܝ ܡܘܚܒܐ، ܪܒܐ ܒܫܝܢܐ، ܪܒܐ ܒܫܝܢܐ، ܚܒܝܒܐ ܐܚܘܢܝ ܘܪܚܡܝ ܗܢܝ. ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܢ. ܪܒܐ ܒܫܝܢܐ، ܪܒܝ ܣܡܝܪ، ܐܢ ܕܘܟܡܐ ܝܠܝ، ܒܣ ܗܒܠܝ ܚܕ ܡܢܕܝ. ܦܩܕ، ܐܢܐ ܗܘܠܝ ܫܡܥ ܠܘܟ. ܡܒܝܘܢܐ، ܐܚܘܢܝ ܗܢܝ ܠܐ ܫܡܥ ܠܝ؟ ܐܢܐ ܪܒܐ ܫܡܥܢܘܟ ܪܒܐ ܪܒܐ ܨܦܝܝ، ܘܐܢܐ ܫܡܥܢܘܟ ܨܦܝܝ. ܪܒܐ ܪܒܐ ܨܦܝܝ. ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܚܘܪܙܢ، ܐܚܘܢܝ ܝܩܝܪܐ. ܘܐܚܢܢ ܣܦܪܐ ܝܘܚ ܕܡܩܪܒܘܬܘܢ ܠܐܓܪܬܘܟܘܢ ܒܕܐܗܐ ܝܘܡܐ ܦܪܝܫܐ، ܒܕܐܗܐ ܝܘܡܐ ܡܩܕܫܐ ܠܘܬܢ ܐܬܘܪܝܐ. ܐܝܬ ܠܘܟܘܢ ܚܕ ܡܢܕܝ، ܗܠܒܬ ܐܝܬ ܠܘܟܘܢ ܕܐܗܐ ܐܓܪܬܐ ܕܡܩܪܒܘܬܘܢ ܠܗ ܩܐ ܫܡܥܢ̈ܢ ܝܩܝܪ̈ܐ. ܡܢܕܝ ܩܕܡܝܐ، ܫܘܒܚܐ ܘܪܘܡܪܡܐ ܩܐ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܡܢ ܩܘܡܝܬ̈ܐ ܕܐܬܝܐ ܝܢܐ ܥܠ ܐܘܡܬܢ ܐܬܘܪܝܬܐ. ܒܚܫܒܢ ܠܐ، ܩܠܐ ܚܕ ܠܐ ܝܠܗ. ܐܝܬ ܚܕ ܡܢܕܝ ܒܐܬܝܐ ܓܘ ܩܠܐ ܠܐ ܝܠܗ ܨܦܝܐ. ܡܓܪܒܘܢ ܡܢܕܪܫ، ܡܓܪܒܘܢ ܡܢܕܪܫ. ܡܒܝܘܢܐ ܐܝܬܠܢ ܩܛܪܐ. ܫܡܥܝܐ ܝܘܬ ܠܝ ܐܚܘܢܝ ܗܢܝ؟ ܡܒܝܘܢܐ ܐܝܬܠܢ ܩܛܪܐ ܓܘ ܩܠܐ. ܠܐ ܝܕܥܚ ܐܝܬܠܢ ܚܕ ܩܛܪܐ ܓܘ ܩܠܐ ܕܐܟܝ ܒܬ ܫܪܚ ܠܗ ܐܗܐ ܩܛܪܐ. Alexander, what is the problem here? Do you know? ܡܒܝܘܢܐ، ܡܒܝܘܢܐ ܡܝܩܪܐ ܡܘܚܒܐ، ܐܚܘܢܝ ܗܢܝ ܠܐ ܝܠܗ ܒܫܡܥܐ ܠܢ. ܗܕܝܐ ܒܬ ܡܓܪܒܚ ܐܙܠܚ، ܬܦܩܚ ܒܚܕ ܐܪܚܢ ܐܚܪܢܐ، ܘܡܢ ܒܬܪ ܕܗܝܓܗ ܐܢ ܫܪܐ ܗܘ ܩܛܪܐ ܘܒܬ ܕܪܚ، ܒܬ ܥܒܕܚ ܬܦܩܬܐ ܥܡ ܡܝܩܪܐ ܗܢܝ. ܗܕܝܐ ܒܬ ܚܙܚ ܐܢ ܕܝܠܗ ܐܚܘܢܝ، ܐܦ ܐܘܢ ܐܚܘܢܝ ܙܥܘܪܘܬܐ ܝܠܗ، ܚܒܪܝ ܘܐܚܘܢܝ ܡܢ ܙܥܘܪܘܬܐ، ܝܠܗ ܡܝܩܪܐ ܡܚܘܪܐ ܥܛܐܠܠܗ ܝܘܚܢܐ، ܡܢ ܡܕܝܢܬܐ ܕܬܘܪܘܢܬܘ ܒܐܬܪܐ ܕܟܢܕܐ. ܝܕܥܢ ܐܢ ܕܝܠܗ ܡܝܩܪܐ ܥܛܐܠܠܗ ܡܢܢ ܕܝܐ. ܪܒܐ ܪܒܐ ܒܫܡܘܢ ܩܐ ܕܐܢܝ ܩܛܪ̈ܐ ܕܩܘܡ ܠܢ ܓܘ ܕܐܗܐ ܚܘܪܙܢ، ܠܐ ܝܘܚ ܗܘܐ ܡܚܘܓܒܢܐ ܗܕܟܐ ܩܛܪ̈ܐ، ܣܒܒ ܚܕ ܚܕ ܓܗܐ ܒܪܝ ܩܛܪ̈ܐ ܙܥܘܪ̈ܐ، ܒܡܨܚ ܫܪܚ ܠܗܘܢ، ܒܣ ܗܕܝܐ ܠܐ ܝܕܥܢ. ܚܬܐ ܓܢܐ، ܠܐ ܝܕܥܬ ܡܘܕܝ ܝܠܗ ܩܛܪܐ ܕܝܠܗ ܗܘܝܐ ܗܕܟܐ؟ ܪܒܝ ܣܡܝܪ، ܡܝܩܪܐ ܥܛܐܠܠܗ ܒܛܠܒܐ ܝܠܗ link ܥܠ email ܩܒܠ، ܣܒܒ ܒܐܘܪܚܐ ܕFacebook ܐܝܬܠܗ ܩܛܪܐ، ܘܗܕܝܐ ܒܣܦܪܐ ܝܘܚ ܩܕ link ܦܬܚ ܠܗ، ܗܕܝܐ ܗܪ ܒܟܬܒܐ ܝܘܚ ܩܐ ܥܘܕܠܐ. ܪܒܐ ܗܪ ܡܘܚܒܐ ܦܚܠܝܬܘܢ ܠܢ ܩܕ ܗܕܟܐ ܩܛܪܐ ܗܘܝܐ ܝܢܐ. ܪܒܝ ܣܡܝܪ، ܒܚܫܒܢ ܐܝܬܠܘܟ ܡܢܕܝ ܗܘܙܪܐ ܓܘ ܚܘܪܙܐ، ܩܕ ܐܡܪܬ ܚܕ ܡܢܕܝ ܩܐ ܦܪ̈ܓܢܢ، ܐܢ ܗܘܝ ܠܢ ܩܛܪܐ، ܗܠ ܕܗܝ ܥܕܢܐ ܕܐܪܚܢ ܐܬܝ. ܟܠܝܬܐ ܝܠܗ ܟܡܐ ܥܕܢܐ ܒܬ ܗܘܐ ܠܢ. ܠܐ ܝܕܥܢ ܟܡܐ ܥܕܢܐ ܐܝܬ ܠܝ، ܐܝܡܢ ܒܬ ܡܫܪܢ ܐܡܪܢ ܚܕ ܡܢܕܝ. ܒܣ ܚܕ ܡܢܕܝ ܚܫܚܬܐ ܝܠܗ ܡܢ ܕܫܡܥ ܠܢ ܡܢ ܚܕܟܡܐ ܐܪ̈ܚܢ، ܐܚܢܢ ܐܝܩܪܐ ܕܝܢ ܩܐ ܣܗܕܢ ܒܬ ܡܚܙܚ ܠܗ ܒܥܒܕܢ، ܠܐ ܒܣ ܒܗܡܙܡܝܬܢ، ܚܡܚ ܫܡܢ، ܚܡܚ ܠܫܢܢ، ܚܡܚ ܐܝܬܘܬܢ ܘܗܝܝܘܬܢ ܐܬܘܪܝܬܐ. ܒܚܫܒܢ ܫܡܥ ܗܘܐ ܠܝ ܚܕ ܩܠܐ ܡܝܩܪܬܐ ܓܢܐ. ܐܢ ܕܐ ܚܕ ܩܠܐ ܫܡܥ ܠܝ، ܒܚܫܒܢ ܓܪܘܒܘܢܐ ܦܬܚܝ ܠܗ برنامج. ܐܝܢܐ ܟܠܢܐܝܬ ܗܠ ܕܗܝ ܥܕܢܐ ܐܬܐ ܐܪܚܢ ܓܘ ܚܘܪܙܐ، ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܐܝܬ ܗܘܐ ܠܝ ܦܪܣܬ، ܐܝܡܢ ܬܦܬܐ ܘܒܚܙܝܐ ܝܘܢ ܗܘܐ ܚܘܪܙܐ، ܚܙܢ ܗܘܐ ܓܘ Facebook ܐܓܪ̈ܝܬܘܟܘܢ ܩܪܝܢ ܗܘܐ ܠܗܘܢ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܚܘܒܐ ܕܡܚܙܘܝܐ ܝܬܘܢ، ܩܐ ܐܝܩܪܐ ܕܡܚܙܘܝܐ ܝܬܘܢ، ܡܝܩܪܐ ܫܡܘܐܝܠ ܒܝܬ ܝܘܢܝܣ، ܡܝܩܪܬܐ ܬܪܝܙܐ ܝܘܢܢ، ܡܝܩܪܬܐ ܡܪܝܡ ܘܪܕܐ، ܡܝܩܪܐ ܝܘܣܦ، ܐܦܪܝܡ ܝܘܣܦ ܘܫܪܟܐ ܘܪܒܐ ܪܒܐ ܡܢ ܒܢܝ̈ ܐܘܡܬܢ ܩܕ ܐܕܝܐ ܥܡܢ ܝܢܐ ܘܚܘܪܙܢ ܒܚܙܝܐ ܝܢܐ. ܦܚܠܝܬܘܢ ܠܢ ܐܘܕܝܘ ܐܓܪ̈ܝܬܘܟܘܢ ܐܚܢܢ ܠܐ ܡܚܙܚ ܠܗܘܢ ܣܒܒ ܐܪ̈ܚܢ ܪܒܐ ܝܢܐ ܘܗܝܪܢܢ ܠܐ ܡܨܐ ܟܠ ܫܘܠܢ̈ܐ ܚܕ ܓܗܐ ܥܒܕ ܠܗܘܢ. ܐܝܢܐ ܡܢܕܪܫ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܗܘ ܚܘܒܐ ܕܡܚܙܘܝܐ ܝܬܘܢ ܘܐܝܬܘܢ ܥܡܢ ܐܕܝܐ. ܐܕܝܐ ܠܐ ܝܘܢ ܒܝܕܥܝܐ ܐܢ ܡܝܩܪܐ ܥܛܐܠܠܗ ܥܡܢ ܝܠܗ. Александр, если гость с нами. ܐܢܐ ܒܚܫܒܢ ܗܘܠܝ ܡܢܘܟܘܢ ܐܢ ܕܝܬܘܢ ܫܡܥܝܐ ܠܝ. ܪܒܐ ܨܦܝܝ. ܗܕܝܐ ܕܥܪܗ ܡܚܘܪܐ ܘܐܚܘܢܐ ܡܘܚܒܐ ܗܢܝ. ܘܗܕܝܐ ܡܒܝܘܢܐ ܩܛܪܐ ܕܩܠܐ ܗܘܠܗ ܫܪܝܐ. ܦܩܕܘܢ ܐܚܘܢܝ ܝܠܗ ܡܪܩܠܚ ܠܗ، ܡܩܪܒܘܢ ܐܓܪܬܘܟܘܢ ܩܐ ܕܐܗܐ ܝܘܡܐ، ܩܐ ܐܝܩܪܐ ܕܣܗܕܢ ܒܪܝܪ̈ܐ. ܒܣܝܡܐ ܪܒܐ، ܒܣ ܕܠܐ ܒܪܐ ܚܕ ܚܠܛܐ، ܒܣ ܒܥܝܢ ܕܐܡܪܢ، ܒܣܝܡܐ ܗܘܝܬܘܢ ܪܒܐ، ܪܒܝ ܣܡܝܪ، ܐܚܘܢܝ ܘܚܒܪܝ، ܘܚܬܐ ܥܙܝܙܬܐ ܓܢܐ، ܫܘܒܚܐ ܘܪܘܡܪܡܐ ܩܐ ܣܗܕܢ ܓܢܒܪ̈ܐ ܕܐܘܡܬܐ ܐܬܘܪܝܬܐ، ܘܐܝܬ ܠܝ ܣܒܪܐ ܡܢ ܡܪܝܐ ܐܠܗܐ ܩܐ ܕܥܬܝܕ ܒܝܗܒܚ ܒܘܫ ܙܘܕܐ ܚܝܠܐ ܩܐ ܥܠܝܡܘܬܐ ܕܐܘܡܬܐ ܐܬܘܪܝܬܐ ܩܕ ܐܙܠܐ ܩܕܡܐ. ܠܐ ܒܥܝܢ ܡܪܝܟܢ ܪܒܐ، ܐܝܢܐ ܐܢܐ ܐܡܪܢ ܗܕܝܐ ܚܕܐ ܡܫܘܚܬܐ، ܝܠܗ ܬܚܘܬ ܫܡܐ ܕܒܢܕܐ ܕܒܢܝܬܐ ܘܠܒܐ ܒܬܪܥܐ. ܒܘܨܝܐ ܘܕܪܫܐ ܘܩܠܐ ܥܬܝܩܐ ܐܓܪܬܝ ܕܡܐ. ܐܝܟ ܦܝܫܠܗ ܫܝܦܐ ܡܢ ܣܟܐ ܕܪܘܚܝ ܓܢܒܪܐ ܫܡܐ، ܡܢ ܗܘܝܢܘܬܐ ܘܢܗܡܝܬܐ ܕܐܪܝܐ ܟܠ ܐܘܪܙܐ ܒܐܡܐ، ܬܪܥܐ ܕܡܠܐܟ̈ܐ، ܢܫܪܐ ܕܣܗܕܘܬܐ، ܥܘܗܕܢܐ ܕܝܡܐ، ܡܢ ܣܝܥܬܐ ܕܣܗܕ̈ܐ، ܒܪܚܛܐ ܕܫܩܠܝ ܚܝܠܐ ܒܩܘܝܡܐ، ܐܬܐ ܕܐܫܘܪ̈ܐ، ܓܫܡܢܬܐ ܒܚܘܒܐ ܘܢܒܝ̈ܐ ܕܢܘܚܡܐ، ܡܢ ܥܠ ܝܡܝܢܐ، ܢܗܪܐ ܘܐܟܪܐ، ܒܛܘܪܝ ܙܘܡܙܡܐ، ܚܙܘ ܝܡܐ ܕܣܗܕ̈ܐ، ܠܒܐ ܒܬܪܥܐ، ܒܠܠܝܐ ܘܐܝܡܡܐ. ܒܪܝܟܐ ܩܪܒܬܢܐ ܕܐܬܪܐ ܐܡܗܝܐ، ܒܕܒܚܐ ܩܕܡܝܐ، ܐܝܬܘܬܝ ܢܡܘܣ، ܩܘܡܘܢ ܥܫܝܢ̈ܐ، ܒܢܝܫܐ ܡܬܘܡܝܐ، ܓܪܓܐ ܕܬܫܡܫܬܐ، ܒܫܡ ܐܒܗ̈ܬܝ، ܪܥܘܫܝܐ ܐܨܠܝܐ، ܓܘܢܚܐ ܠܚܒܝܒ̈ܐ، ܒܘܪܒܣܬܐ ܟܪܬܝ، ܕܩܠܐ ܕܒܩܪܝܐ، ܟܬܒܐ ܡܪܝܪܐ، ܕܘܢܝܐ ܐܝܟ ܕܘܢܝܐ، ܡܘܕܝ ܟܬܝܒܐ ܝܢܐ، ܡܥܝܢܝ ܠܦܪܫܐ، ܓܪܓܘ ܡܗܘܓܐ ܠܝ ܘܪܕܢ ܕܝܫܢܐ، ܠܝܬ ܚܕ ܡܗܕܝܢܐ، ܡܚܡܐ ܠܚܘܠܡܢܝ، ܓܪܡܝ ܒܫܪܐ ܝܢܐ، ܒܣܝܒܘܬܐ ܢܦܠ ܠܝ، ܢܝܫ̈ܐ ܥܬܝܩ̈ܐ، ܠܒܠܝ ܐܬܝܐ ܝܢܐ. ܘܠܝܬܢ ܬܠܝܩܬܐ، ܦܘܠܚܢܐ ܫܦܝܠܐ، ܡܫܘܚܬܝ ܒܐܢܩܬܐ، ܓܢܘ ܠܗ ܣܛܢܐ، ܚܝܦܐ ܩܕܡܝܐ، ܒܗܦܟܐ ܕܗܡܙܡܬܐ، ܙܪܥ ܠܗ ܦܠܝܡܘܬܐ، ܦܣܘܥܬܝ ܙܕܘܥܬܐ، ܘܓܗܐ ܒܛܘܠܬܐ، ܡܢ ܪܝܦܐ ܕܓܢܝ، ܡܪܝܐ ܚܒܘܪ، ܡܫܘܚܬܐ ܕܦܪܦܠܬܐ، ܒܢܕܐ ܕܒܢܝܬܐ، ܕܘܐܪܐ ܬܡܝܗܐ، ܘܟܘܟܒ̈ܐ ܒܪܩܕܐ، ܒܝܬ ܘܥܕܐ ܕܝܡܝ، ܙܗܝܘܬܐ ܕܢܗܪܐ، ܒܫܠܡܐ ܘܚܘܝܕܐ. ܒܢܝܐ ܕܚܘܒܐ، ܒܚܕ ܩܠܐ ܒܪܝܟܐ، ܢܝܣܢ ܡܘܠܕܐ، ܝܘܒܠܐ ܫܠܡܐ، ܢܛܘܪܐ ܕܡܠܬܐ، ܐܕܝܘܡ ܒܣܗܕܐ. ܐܬܘܪ ܓܘ ܕܡܝ، ܐܬܐ ܡܠܓܠܘܓܐ ܒܙܪܩܬܐ ܕܚܐܪܘܬܐ، ܚܠܘܠܐ ܕܕܪܪ̈ܐ، ܒܡܠܟܘܬܐ ܕܣܗܕ̈ܐ، ܓܪܕܐ ܕܚܝܘܬܐ، ܢܨܚ ܐܠܗܐ، ܟܠܝܠܐ ܕܥܘܕܪܢܐ، ܢܘܗܪܐ ܠܐܢܫܘܬܐ، ܬܘ ܠܗ ܓܘ ܠܒܝ، ܩܘܠܣܐ ܡܒܘܪܟܐ، ܒܗܝ ܐܠܗܘܬܐ، ܡܫܚܘܕܐ ܗܘܢܝ، ܒܘܪܟܬܐ ܕܝܡܝ، ܪܥܘܫܘܢ ܡܘܚܢܝܐ، ܠܛܘܪܐ ܕܟܐܢܘܬܐ، ܡܪܓܐ ܒܫܗܪܬܐ، ܠܚܘܒܝ ܡܘܕܡܝܐ، ܡܢܚܡܚ ܬܫܥܝܬܐ، ܥܠܝܡ̈ܐ ܝܪ̈ܘܬܐ، ܡܛܐ ܠܗܘܢ ܐܕܝܐ، ܚܙܐ ܠܝ ܦܘܪܕܝܣܐ، ܐܬܘܪܝܘܬܐ ܘܐܪܥܐ ܓܡܝܐ. ܩܠܐ ܡܕܢܚܐ، ܚܘܒܝ ܫܪܝܪܐ، ܓܠܦܐ ܓܐܝܘܬܐ، ܨܘܪܬܐ ܕܗܘܬܘܬܐ، ܛܠܢܝܬܐ ܓܢܘ ܠܝ، ܒܣܘܟܐ ܠܝܪܬܘܬܐ، ܦܘܚܐ ܚܡܝܡܐ، ܡܢ ܪܚܫܐ ܕܐܘܡܬܝ، ܟܗܬܐ ܕܐܝܬܘܬܐ، ܬܝܡܘܢ ܝܐ ܥܠܝܡ̈ܐ، ܚܙܘ ܐܪܥܐ ܕܒܒܝ، ܫܪܫܐ ܕܡܪܕܘܬܐ، ܩܠܐ ܝܠܗ ܛܢܢܐ، ܕܐܫܘܪ ܓܢܒܪܐ، ܐܘܡܬܐ ܦܘܢܝܐ، ܦܓܪܐ ܩܪܒܬܢܐ، ܡܦܘܪܕܝܣܐ ܡܬܢܐ ܘܒܠܒܐ ܡܘܪܝܐ، ܒܒܐ ܓܘ ܚܩܠܐ، ܚܝ̈ܐ ܐܟܪܐ ܘܚܡܪܐ ܢܘܩܝܐ، ܨܗܘܐ ܠܐܬܝܪܐ، ܚܨܐ ܘܕܪ̈ܥܢܢܐ ܠܡܝܢܐ ܒܡܛܝܐ. ܫܠܡܐ ܐܠܘܟܘܢ، ܝܐ ܕܟܝ̈ܐ ܕܐܬܘܪ، ܩܪܒܬܢ̈ܐ ܕܐܬܪܝ، ܐܝܟ ܫܡܫܐ ܨܡܝܚܐ، ܡܙܝܚܢ̈ܐ ܕܐܘܡܬܝ، ܘܒܩܪܝܐ ܡܡܪܝ، ܕܪܓܘܫܬܐ ܕܚܝ̈ܐ، ܫܘܦܪܐ ܕܗܒܒ̈ܐ، ܢܒܝܘܬܐ ܚܘܒܝ، ܓܫܘܩܐ ܥܠܝܡ̈ܐ، ܬܡܐ ܐܣܘܪܐ، ܥܡܕ ܠܗ ܓܘ ܠܒܝ. ܬܚܘܬ ܫܪܝܬܝ، ܐܝܟ ܓܪܒܝ ܡܕܢܚ، ܒܘܝܐܐ ܕܪܘܚܝ، ܡܢ ܪܦܬ ܥܝܢܐ، ܕܗܝ ܡܚܢܘܩܝܬܐ ܟܡܝܪܐ ܝܠܗ ܣܒܚܝ، ܣܢܘܪܬܐ ܕܣܗܕܐ، ܝܐ ܫܢܝܓܐ ܕܐܬܪܐ، ܠܡܦܝܕܐ ܕܐܘܪܚܝ، ܛܘܝܒ̈ܐ ܪܕܝܦ̈ܐ ܘܓܘܝ ܬܘܪ̈ܝܬܝ، ܐܢܝ ܝܢܐ ܐܪ̈ܚܝ. ܠܒܝ ܐܝܟ ܠܒܝ، ܢܘܪܐ ܠܝܡܝܢܝ ܘܢܘܪܐ ܠܣܡܠܝ، ܫܘܦܦܐ ܕܙܒܢܐ ܠܗܝ ܓܫܪܝ ܠܗ، ܡܛܝܐ ܝܠܗ ܠܩܕܠܝ، ܟܘܕܝ ܒܩܝܕܐ ܓܘ ܢܗܪܐ ܕܚܫܐ، ܠܒܝܬ ܩܒܘܪܐ ܢܦܠܝ، ܡܛܡܪܬܝ ܠܢܝܫܐ ܘܩܘܦܣܐ ܕܬܫܡܫܬܐ ܡܢ ܡܫܘܚܬܝ ܬܠܚܠܝ، ܟܘܢܝܐ ܢܫܪܐ ܛܥܘܢܝܬ̈ܐ ܘܡܕܥ̈ܐ، ܢܨܝܒܬܐ ܕܘܪܪܐ، ܩܪܐ ܠܗ ܠܐܝܙܓܕܐ ܕܒܝܚ ܢܦܫܐ ܠܐܘܡܬܐ، ܣܗܕܐ ܓܢܒܪܐ، ܣܦܪ ܚܝ̈ܐ ܛܘܪܐ ܘܝܘܩܪܐ ܕܬܫܥܝܬܐ، ܓܠܦܐ ܐܝܣܪܐ، ܟܠܝܠܐ ܕܟܐܢܘܬܐ، ܘܠܝܬܐ ܘܚܘܒܐ ܒܢܐ ܠܗ ܒܐܝܩܪܐ، ܥܠ ܬܪܥܐ ܕܢܪܓܠ ܫܘܫܢܬܐ ܕܢܝܣܢ ܘܡܠܐܟܐ ܕܟܝܢܐ، ܐܪܥܐ ܫܡܝܢܬܐ، ܪܥܘܫܘܢ ܝܐ ܥܠܝܡ̈ܐ، ܠܒܐ ܡܥܕܪܢܐ، ܝܐ ܢܫܪܐ ܕܐܘܡܬܝ، ܒܘܟܪܐ ܫܝܡܝܐ، ܓܐܝܐ ܡܠܦܢܐ، ܠܒܘܟ ܡܢ ܕܗܒܐ، ܒܣܕܪܐ ܕܥܫܝܢ̈ܐ ܟܡܐ ܝܘܬ ܛܝܡܢܐ. ܒܘܪܣܡ ܠܗ ܡܗܝܪܐ ܡܥܫܢܢܐ ܕܡܚܪܐ، ܫܦܝܥܘܬܐ ܪܢܝܐ، ܚܙܐ ܠܝ ܡܪܘܦܐ ܠܗ ܐܣܦܪܘܐ ܕܚܘܒܐ ܠܦܬܘܪܐ ܕܟܝܐ، ܫܘܫܢ̈ܐ ܘܡܪ̈ܓܐ ܥܠ ܣܘܗܝܬ̈ܐ ܓܘ ܐܬܪܝ ܡܥܠܝܐ، ܡܗܓܐ ܒܕܘܒܪ̈ܐ ܘܒܣܩܠܐ ܕܬܫܥܝܬܐ ܘܦܘܩܕܢܐ ܕܡܪܝܐ، ܡܗܓܐ ܒܕܘܒܪ̈ܐ ܘܒܣܩܠܐ ܕܬܫܥܝܬܐ ܘܦܘܩܕܢܐ ܕܡܪܝܐ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܪܒܝ ܣܡܝܪ، ܚܒܪܝ ܫܪܝܪܐ، ܘܥܙܝܙܬܐ ܓܢܐ، ܘܫܘܒܚܐ ܘܪܘܡܪܡܐ ܩܐ ܣܗܕܢ ܓܢܒܪ̈ܐ ܕܐܘܡܬܐ ܐܬܘܪܝܬܐ. ܐܢܬ ܗܘܝܬ ܪܒܐ ܪܒܐ ܒܣܝܡܐ، ܚܒܪܝ ܘܐܚܘܢܝ ܗܢܝ، ܩܐ ܕܐܗܐ ܐܝܩܪܐ ܩܐ ܣܗܕܢ ܕܡܘܚܙܝܐ ܠܘܟܘܢ ܒܐܗܐ ܡܚܪܐ ܣܩܝܠܐ، ܟܬܝܒܐ ܒܚܕ ܠܫܢܐ ܣܩܝܠܐ ܘܥܠܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܫܪܟܬܘܟܘܢ ܥܡܢ، ܘܐܝܬ ܠܝ ܣܒܪܐ ܒܬ ܬܦܩܚ ܒܚܕܕܐ ܓܘ ܬܦܩܝܬ̈ܐ ܐܚܪ̈ܢܐ. ܗܕܝܐ ܓܪܓ ܐܙܠܚ ܠܩܕܡܐ ܘܫܒܩܢܘܟܘܢ ܒܫܝܢܐ ܡܝܩܪܐ ܗܢܝ. ܗܕܝܐ ܠܐ ܝܕܥܢ ܐܢ ܡܝܩܪܐ ܥܛܐܠܗ ܡܨܝܐ ܝܠܗ ܕܥܒܪ ܥܡܢ، ܡܒܝܘܢܐ ܠܐ ܝܠܗ ܡܨܝܐ. ܗܕܝܐ ܣܦܪܐ ܝܘܚ، ܗܕܝܐ ܫܒܘܩܘܢ ܕܐܙܠܚ ܥܠ ܚܕ، ܡܨܝܬܚ ܠܚܕܐ ܙܡܝܪܬܐ ܒܫܡܐ ܬܘܢܝܬܐ، ܘܐܗܐ ܙܡܪܬܐ ܝܠܗ ܕܡܚܘܪܐ ܡܘܚܒܐ، ܡܚܘܪܐ ܡܫܡܗܐ ܢܝܢܘܣ ܐܘܫܥܢܐ، ܕܝܠܗ ܚܝܢܐ ܕܡܠܟܘܬܐ ܕܣܘܝܕܢ. ܗܕܝܐ ܠܐ ܡܨܐ ܠܗ ܙܡܪܢ ܡܘܚܒܐ ܕܗܘܐ ܡܢܢ ܐܕܝܘܡ، ܐܝܢܐ ܡܫܘܕܪܐ ܩܬܢ ܐܝܐ ܙܡܪܬܐ. ܫܒܘܩܘܢ ܡܨܝܬܚ ܙܡܝܪܬܐ ܕܬܘܢܝܬܐ ܕܡܚܘܪܢ ܚܒܝܒܐ ܢܝܢܘܣ ܐܘܫܥܢܐ. ܡܦܚܠܬܐ، ܡܒܝܘܢܐ ܐܚܘܢܝ ܘܚܒܝܒܝ ܥܛܐܠܗ ܝܘܚܢܐ، ܡܚܘܪܐ ܘܡܚܪܐ ܡܝܟܢܝܟܝܐ، ܡܨܐ ܠܗ ܕܥܒܪ، ܐܝܬ ܗܘܐ ܩܛܪܐ ܡܢ ܫܘܪܝܐ ܡܕܡܘܕܟܪܝ، ܪܒܐ ܚܕܘܬܐ ܓܘܪܬܐ ܝܠܗ ܕܝܘܬ ܥܡܢ ܐܚܘܢܝ، ܘܗܕܝܐ ܩܕ ܠܐ ܫܩܠܚ ܡܥܕܢܐ ܕܚܙܝܢ̈ܢ ܡܘܚܒ̈ܐ، ܦܩܕ ܘܡܩܪܒ ܠܗ ܐܓܪܬܘܟ ܐܦ ܐܝܬ ܓܘ ܕܐܗܐ ܝܘܡܐ ܚܩܝܪܐ، ܕܐܗܐ ܝܘܡܐ ܡܫܒܚܐ، ܝܘܡܐ ܕܣܗܕ̈ܐ ܐܬܘܪ̈ܝܐ. ܒܣܝܡܐ ܪܒܐ ܣܡܝܪ ܥܙܝܙܐ، ܒܣ ܩܕ ܝܐ ܗܘܬ ܠܝ ܚܕ signal ܡܨܝܐ ܕܫܡܥܝܐ ܠܝ؟ ܗܐ، ܗܘܠܝ ܫܡܥ ܠܘܟ ܪܒܐ ܨܦܝܝ. ܪܒܐ ܬܙܐ. ܒܣܝܡܐ ܪܒܐ. ܐܢܐ ܐܓܪܬܝ ܐܕܝܘܡ ܪܒܐ ܟܪܝܬܐ ܝܠܗ ܘܒܝܕܥܝܐ ܝܘܢ، ܐܢܐ ܦܠܚܢ ܓܘ ܕܐܢܝ ܫܘܠܢ̈ܐ ܬܩܢܝܩܝ̈ܐ، ܒܝܕܥܝܐ ܝܘܢ ܟܡܐ ܝܠܗ ܙܚܡܬ ܩܕ ܗܕܟܐ ܡܢܝܢܐ ܕܐܢܫ̈ܐ ܕܗܘܐ ܠܘܟܘܢ online ܘܩܕ ܡܫܪܟܝ ܟܠܝܗܝ، ܝܠܗ ܚܕ challenge ܚܝܠܢܐ. ܗܘܝ ܒܣܝܡܐ ܪܒܐ، ܐܠܟܣܢܕܪܘܦ ܕܝܠܗ ܥܒܕ ܠܗ ܐܝܐ، ܐܢܬ ܘܓܢܐ، ܗܘܝܬܘܢ ܒܣܝܡܐ ܪܒܐ. ܒܥܝܢ ܐܡܪܢ ܚܕ ܡܢܕܝ، ܥܒܕܢ ܪܒܐ ܨܦܝܐ ܘܪܒܐ ܓܠܝܐ. ܗܝܡܢܘܬܝ ܗܠܐ ܠܐ ܝܠܗ ܫܘܚܠܦܬܐ ܕܗܘ ܐܝܩܪܐ ܒܘܫ ܓܘܪܐ ܕܡܬܚ ܕܐܗܐ ܐܘܡܬܐ ܩܐ ܣܗܕ̈ܐ، ܐܝܢܐ 2 ܕܩܝܩ̈ܐ ܕܫܬܩܐ. ܝܘܡܐ ܕܣܗܕ̈ܐ ܝܠܗ ܒܘܬ ܐܝܩܪܐ ܩܐ ܣܗܕ̈ܐ، ܠܐ ܒܘܬ ܐܝܩܪܐ ܦܪܨܘܦܝܐ. ܐܓܪܬܝ ܐܕܝܘܡ ܝܠܗ، ܠܐ ܝܠܗ ܡܢ ܣܗܕܐ ܘܠܐ ܝܠܗ ܩܐ ܣܗܕܐ. ܝܠܗ ܡܢܝ ܚܕ ܐܬܘܪܝܐ ܚܝܐ ܩܐ ܐܬܘܪ̈ܝܐ ܚܝ̈ܐ. ܣܗܕ̈ܐ ܕܝܢ ܥܒܝܕܐ ܝܢܐ ܐܕ ܡܨܝ ܕܥܒܕܝ ܠܗ، ܘܡܘܩܪܒܐ ܝܢܐ ܗܘ ܡܢܕܝ ܒܘܫ ܚܠܝܐ، ܪܘܚܝܗܝ ܥܠ ܡܦܚܐ ܕܐܝܐ ܐܘܡܬܐ. ܠܐ ܝܢܐ ܪܒܐ ܪܒܐ ܣܢܝܩܐ ܐܠܢ ܩܕ ܐܡܪܚ ܠܗܘܢ ܟܠ ܡܢܕܝ، ܐܝܢܐ ܣܢܝܩܐ ܐܠܢ ܩܕ ܡܬܡܡܚ ܘܓܘܓܚ ܠܩܕܡܐ. ܐܘܡܬܢ ܐܬܘܪܝܬܐ ܝܠܗ ܚܕܐ ܡܢ ܐܘܡܘܬ̈ܐ ܕܡܘܩܪܒܐ ܝܢܐ ܣܗܕ̈ܐ ܡܕܝܢܝ̈ܐ ܒܐܡܐܝ̈ܐ ܕܐܠܦ̈ܐ ܒܘܫ ܡܢ ܣܗܕ̈ܐ ܓܝܣܝ̈ܐ. ܡܢ ܣܒܒ ܐܚܢܢ ܝܘܚ ܚܕܐ ܐܘܡܬܐ ܕܫܠܡܐ، ܠܐ ܕܩܪܒܐ. ܗܝܟ ܠܐ ܝܘܚ ܚܕܐ ܐܘܡܬܐ ܕܩܪܒܐ، ܝܘܚ ܗܡܫܐ ܐܘܡܬܐ ܕܫܠܡܐ. ܡܢ ܦܪܡܐ ܕܣܝܦܐ ܗܠ ܦܪܡܐ ܕܣܡܝܠܐ ܘܗܠ ܦܪܡܐ ܐܚܪܝܐ ܕܕܐܥܫ، ܣܗܕ̈ܢ ܦܝܫܐ ܝܢܐ ܩܛܝܠܐ ܒܕܡܐ ܩܪܝܪܐ، ܦܝܫܐ ܝܢܐ ܩܛܝܠܐ ܓܘ ܒܬܘܬܝܗܝ، ܦܝܫܐ ܝܢܐ ܩܛܝܠܐ ܘܐܢܝ ܫܘܠܚܝܐ ܡܢ ܙܝܢܐ، ܠܐ ܡܟܘܓܒܢܐ ܒܗܝܟ ܡܢܕܝ. ܐܚܟܝ ܗܝܡܢܘܬܐ ܦܫܝܛܬܐ. ܗܝܟ ܡܢܕܝ ܐܚܪܢܐ ܠܝܬ ܗܘܐ ܠܗ ܡܢ ܗܠܒܬ ܕܝܢܐ ܐܢܝ، ܘܓܪܓ ܡܗܝܡܢܚ ܒܐܢܝ. ܐܘܐ ܡܢܝܢܐ ܐܝܓܗ ܕܫܡܥܚ ܠܗ، ܐܝܓܗ ܕܚܕ ܐܡܪ ܩܛܝܠܐ ܝܢܐ ܙܘܕܐ ܠ500 ܐܠܦ̈ܐ ܐܬܘܪ̈ܝܐ ܦܪܡܐ ܕܣܝܦܐ، ܐܗܐ ܡܢܕܝ ܕܘܙ ܝܠܗ. ܣܒܒ ܝܘܚ ܗܘܐ ܐܢܫ̈ܐ ܠܐ ܡܟܘܓܒܢܐ، ܐܢܫ̈ܐ ܕܫܠܡܐ، ܘܗܪ ܗܡܫܐ ܕܫܠܡܐ ܝܘܚ ܘܒܬ ܬܡܡܚ ܗܘܚ ܐܢܫ̈ܐ ܕܫܠܡܐ. ܐܢܫ̈ܐ ܕܫܠܡܐ ܠܐ ܝܠܗ ܚܕ ܡܢܕܝ ܚܪܒܐ، ܝܠܗ ܨܦܝܘܬܐ. ܘܗܘ ܡܢܕܝ ܒܚܙܝܐ ܝܘܚ ܟܠܢ، ܝܠܗ ܟܠ 7 ܒܐܒ ܟܐ ܡܫܪܝ ܚܕܟܡܐ ܕܘܪ̈ܫܐ، ܐܝܟ ܡܘܕܝ ܥܒܕܚ ܩܐ ܣܗܕ̈ܢ، ܩܐ ܡܘܕܝ ܚܫܬ ܫܬܝܩܐ ܟܠܗ ܝܘܡܢ̈ܐ ܕܫܢܬܐ، ܘܒ7 ܒܛܒܚ ܡܫܪܚ ܗܡܙܘܡܐ، ܡܘܕܝ ܥܒܕܚ؟ ܙܡܪܚ، ܟܬܒܚ ܫܥܪ̈ܐ، ܪܫܡܚ ܠܘܚܬ̈ܐ، ܓܠܚܚ ܩܝܡܝܬ̈ܐ، ܝܢ ܒܟܚ. ܡܢܕܝ ܩܕܡܝܐ، ܝܘܡܐ ܕܣܗܕ̈ܐ ܝܠܗ ܚܕ، ܠܐ ܝܠܗ ܐܚܟܝ ܕܐܬܘܪ̈ܝܐ، ܟܠܝܗܝ ܐܘܡܘܬ̈ܐ ܕܕܘܢܝܐ ܐܝܬܢ ܝܘܡܐ ܕܣܗܕ̈ܐ. ܝܐ، ܘܟܠܝܗܝ ܐܢܝ ܐܘܡܘܬ̈ܐ ܥܒܕܝ ܠܗ ܚܕ ܓܗܐ ܒܫܢܬܐ، ܠܐ ܝܠܗ ܚܕ ܡܢܕܝ. ܐܝܢܐ ܐܦ ܗܘ ܝܠܗ ܚܕ ܒܘܩܪܐ ܕܫܪܪܐ، ܒܘܩܪܐ ܕܘܙ ܝܠܗ ܚܕ ܡܒܩܪ، ܡܐܝ ܗܘܚ ܥܒܕܐ ܟܠܗ ܝܘܡܢ̈ܐ ܕܫܢܬܐ؟ ܕܘܙ ܝܠܗ. ܓܪܓ ܥܒܕܚ ܚܕ ܡܢܕܝ، ܓܪܓ ܠܐ ܫܬܩܚ. ܘܐܝܓܗ ܕܡܒܩܪܚ ܗܕܟܐ ܒܘܩܪܐ، ܚܕ ܡܒܩܪ، ܠܐ ܝܠܗ ܡܒܩܘܪܐ، ܠܐ ܝܠܗ ܛܠܒܐ ܕܗܘܐ ܠܢ ܐܬ ܥܐܕܐ ܟܠܗ ܝܘܡܢ̈ܐ ܕܫܢܬܐ. So، ܡܐ ܒܥܝܢ ܐܢܐ ܡܫܪܢ ܘܐܡܪܢ ܝܠܗ ܩܕ ܣܗܕ̈ܢ ܘܡܢ ܪܦܦܐ، ܡܘ ܪܦܦܐ ܩܕܡܝܐ ܕܒܥܒܪܐ ܝܠܗ ܡܝܐ ܓܘܬܐ ܕܩܫܬܐ ܡܪܢ، ܠܐ ܝܐ ܓܘܬܐ ܐܚܪܬܐ ܕܩܫܬܐ ܡܪܢ، ܓܘܬܐ ܕܣܗܕܘܬܐ، ܠܐ ܝܠܗ ܦܝܫܐ ܗܝܟ ܚܕ ܣܗܕܐ ܕܓܒܐ، ܝܢ ܛܝܦܐ، ܝܢ ܕܥܕܬܐ، ܝܢ ܕܡܬܐ، ܝܠܗ ܚܕ ܪܫܐ ܕܪܓܐ ܕܝܗ ܒܓܒܪܐ ܝܠܗ ܘܒܪܝܡܐ ܝܠܗ ܘܒܦܝܫܐ ܝܠܗ ܣܗܕܐ ܕܐܘܡܬܐ ܐܬܘܪܝܬܐ. ܠܐ ܦܝܫܠܗ ܣܗܕܐ ܕܓܒ̈ܐ ܘܥܕܬܬ̈ܐ ܝܢ ܛܝܦ̈ܐ. ܩܐ ܗܕܟܐ ܟܠܢ ܓܪܓ ܡܝܩܪܚ ܠܗ ܐܢܝ ܣܗܕ̈ܐ، ܕܠܐ ܚܝܪܬܐ ܡܢ ܕܐܝܡܝ ܓܒܐ ܝܠܗ ܝܢ ܛܝܦܐ ܝܠܗ ܝܢ ܡܕܝܢܬܐ ܝܠܗ ܐܗܐ ܣܗܕܐ. ܝܠܗ ܪܒܐ ܐܢܢܩܝܬܐ ܐܗܐ ܡܢܕܝ ܩܕ ܦܪܡܚ ܠܗ، ܝܘܡܐ ܕܣܗܕܐ ܓܪܓ ܠܐ ܗܘܐ ܡܘܦܠܚܐ ܩܐ ܚܕܟܡܐ ܢܝܫ̈ܐ ܝܩܝܪ̈ܐ، ܦܘܠܝܛܝܩܝ̈ܐ ܝܢ ܬܘܕܝܬܢܝ̈ܐ. ܓܪܓ ܦܐܫ ܚܕ ܥܐܕܐ ܥܡܡܝܐ ܩܐ ܟܠ ܚܕ ܐܬܘܪܝܐ ܓܘ ܕܘܢܝܐ. ܟܠ ܚܕܐ ܐܘܡܬܐ ܓܘ ܕܘܢܝܐ ܐܝܬܠܗ ܚܕ ܝܘܡܐ ܓܘ ܫܢܬܐ ܩܕ ܐܝܟ ܕܡܕܟܪܝ، ܕܥܒܕܝ ܠܗ ܐܘܐ، ܐܘ. ܐܢܐ ܒܐܢܝ ܝܘܡܢ̈ܐ ܐܚܪ̈ܝܐ ܪܒܐ ܩܪܐ ܠܝ، ܒܣ ܩܕ ܚܙܢ ܕܐܟܝ ܝܢܐ ܐܢܝ ܐܘܡܘܬ̈ܐ، ܕܐܟܝ ܝܢܐ ܥܒܕܐ، ܡܘܕܝ ܝܢܐ ܥܒܕܐ ܩܐ ܣܗܕ̈ܐ. ܡܛܐ ܠܝ ܠܚܕܟܡܐ ܡܚܫܚܝܬ̈ܐ، ܚܕܟܡܐ ܡܚܫܚܝܬ̈ܐ ܙܥܘܪ̈ܐ، ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ، ܒܥܐ ܠܝ ܡܫܪܟܢ ܠܗ ܡܢ ܒܢܘܢ̈ܐ ܕܐܘܡܬܝ. ܡܢܕܝ ܩܕܡܝܐ، ܚܘܠܡܢ ܕܣܗܕܐ. ܐܝ ܣܗܕܐ ܕܝܠܗ ܡܩܪܘܒܐ ܪܘܚܗ ܩܐ ܐܘܡܬܗ. ܐܝ ܐܘܡܬܐ ܝܠܗ ܩܕ ܐܬܝ ܒܬܪ ܡܢܗ ܡܛܝ ܠܚܕ ܕܥܬܝܕ ܒܪܢܐ. ܠܐ ܩܐ ܐܦ ܐܢܝ ܡܝܬܝ، ܩܕ ܟܠܐ ܡܘܬܐ، ܩܐ ܗܕܟܐ ܡܝܬܝ ܣܗܕ̈ܐ، ܩܕ ܬܝܡ ܡܘܬܐ، ܩܕ ܡܫܪܝܐ ܚܝܘܬܐ، ܩܕ ܡܛܚ ܠܚܕ ܕܥܬܝܕ ܒܗܪܢܐ. ܘܐܚܢܢ ܐܬܘܪ̈ܝܐ، ܩܕ ܡܛܚ ܠܚܕ ܕܥܬܝܕ ܒܗܪܢܐ، ܚܕ ܕܥܬܝܕ ܠܘܓܢܐ، ܐܝܬܠܢ ܚܕ ܣܘܣܐ، ܐܘ ܣܘܣܐ ܒܘܫ ܚܝܠܢܐ ܡܢ ܟܠܗ، ܝܠܗ ܣܘܣܐ ܕܝܘܠܦܢܐ. ܓܪܓ ܡܛܪܚ ܒܗܘ ܣܘܣܐ ܕܝܘܠܦܢܐ ܩܕ ܡܛܚ ܠܢܝܫܢ. ܐܝܓܗ ܐܢ ܒܥܝܬ ܬܝ ܣܗܕܢ، ܡܫܪܝ ܗܕܟܐ، ܡܙܝܕ ܝܘܠܦܢܐ، ܡܙܝܕ ܡܢܝܢܐ ܕܐܢܫ̈ܐ ܝܠܝܦܐ ܓܘ ܕܐܝܐ ܐܘܡܬܐ، ܘܡܫܪܝ ܒܒܝܬܘܬܘܟ. ܫܪܝܬܐ ܒܒܝܬܘܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܒܝܘܡܐ ܕܣܗܕ̈ܐ، ܓܪܓ ܫܩܠܚ ܚܕܟܡܐ ܕܩܝܩ̈ܐ ܝܢ ܣܥܬ̈ܐ ܩܕ ܩܪܚ. ܐܢܐ ܒܚܙܝܐ ܝܘܢ ܝܘܡܐ ܒܬܪ ܝܘܡܐ، ܠܐ ܟܠܝܗܝ ܐܢܫ̈ܐ ܝܕܥܝ ܡܘܕܝ ܝܠܗ ܒܪܝܐ ܘܩܐ ܡܘܕܝ ܝܢܐ ܡܘܩܪܒܐ ܣܗܕܢ ܚܝ̈ܐ. ܓܪܓ ܩܪܚ ܒܣ ܕܐܝܐ، ܓܪܓ ܒܗܘ ܝܘܡܐ ܕܣܗܕ̈ܐ ܒ7 ܕܛܒܚ ܟܠ ܚܕ ܐܡܪ ܩܐ ܓܢܗ ܚܕ ܣܥܬ ܬܪܝ ܣܥܬ̈ܐ ܐܕ ܝܠܗ ܒܬ ܩܪܢ ܒܘܬ ܣܗܕ̈ܐ ܘܨܒܘܬܐ. ܒܝܘܡܐ ܕܣܗܕ̈ܐ ܓܪܓ ܟܠ ܐܬܘܪܝܐ ܡܢ ܟܠܝܗܝ ܛܝܦ̈ܐ ܘܥܕܬ̈ܐ ܘܓܒ̈ܐ، ܐܢܐ ܒܛܠܒܐ ܝܘܢ ܟܠܝ 2 ܕܩܝܩ̈ܐ ܕܫܬܩܐ ܩܐ ܓܢܝܗܝ، ܕܠܐ ܐܦ ܚܕ ܛܠܒ ܠܗ ܡܢܝܗܝ، ܐܢ 2 ܕܩܝܩ̈ܐ ܕܫܬܩܐ، ܨܘܡ ܥܝܢܘܟ، ܐܢܐ ܫܩܝܠܐ ܝܘܢ ܕܩܝܩܐ ܕܫܬܩܐ ܐܕܝܘܡ ܩܕܡܬܐ، ܨܘܡ ܥܝܢܘܟ ܘܡܬܚܡܢ ܡܐܝܬ ܝܢܐ ܐܢܝ ܣܗܕ̈ܐ ܠܒܠܘܟ ܘܕܟܘܪ ܟܕ ܐܢܝ ܣܗܕ̈ܐ ܡܩܪܘܒܐ ܝܢܐ ܪܘܚܐ ܥܠ ܚܕ ܨܒܘܬܐ، ܘܠܝܬܘܟ ܝܠܗ ܩܕ ܡܬܡܡܬ ܠܗ. ܪܒܐ مهم، ܪܒܐ ܐܢܢܩܝܬܐ ܝܠܗ ܐܝܐ. ܡܢܕܝ ܐܚܪܢܐ، واجب ܝܠܗ ܕܗܘܐ ܠܢ ܩܝܡܝܬ̈ܐ، ܠܐ ܝܠܗ ܚܕ ܡܢܕܝ ܩܝܡܬܐ ܕܣܗܕ̈ܐ، ܝܢ ܩܝܡܬܐ ܕܣܗܕܐ، ܦܪܝܫܐܝܬ ܓܘ ܕܐܢܝ ܡܕܝܢܬ̈ܐ ܓܘܪ̈ܐ ܕܐܝܬܠܢ ܪܒܐ ܡܢܝܢܐ ܕܥܡܢ ܐܬܘܪܝܐ، ܘܓܘ ܕܥܡܢ ܐܬܘܪܝܐ ܚܕܐ ܓܗܐ ܐܚܪܬܐ ܝܠܗ ܡܢ ܟܠܝܗܝ ܛܝܦ̈ܐ، ܡܢ ܟܠܝܗܝ ܥܕܬ̈ܐ، ܡܢ ܟܠܝܗܝ ܓܒ̈ܐ، ܪܒܐ ܨܦܝܝ ܝܠܗ ܕܗܘܐ ܠܢ ܚܕܐ ܩܝܡܬܐ ܩܐ ܣܗܕܐ ܬܡܐ. ܡܨܚ ܐܙܠܚ ܒܝܘܡܐ ܕ7 ܒܛܒܚ، ܟܠܚ ܗܘ ܫܬܩܐ ܥܒܕܚ ܠܗ ܬܡܐ، ܡܬܚ ܚܕܟܡܐ ܟܠܝܠܐ ܕܘܪܕܐ، ܘܠܐ ܝܠܗ ܚܕ ܡܢܕܝ ܐܢ ܚܕ ܐܡܪ ܚܕܐ ܡܚܟܝܬܐ ܟܪܝܬܐ، ܝܢ ܚܕܐ ܨܠܘܬܐ ܟܪܝܬܐ. ܘܨܠܘܬܐ ܠܐ ܝܠܗ ܘܠܐ ܕܗܘܝܐ ܬܘܕܝܢܝܬܐ. ممكن ܝܠܗ ܕܗܘܝܐ ܐܝ ܨܠܘܬܐ ܕܓܘ ܠܒܐ. ܐܢܐ ܡܐܟ ܕܐܡܪܝ ܝܢܐ ܚܕܟܡܐ ܢܘܩܙ̈ܐ، ܘܐܢܐ ممكن ܐܬܝ ܠܕܪܫܐ ܒܘܫ ܪܒܐ. ܐܝܢܐ ܩܕ ܕܥܪܢ ܓܘܒܢ ܠܗܘ ܒܘܩܪܐ ܕܥܠܠ، ܡܘܕܝ ܥܒܕܚ ܩܐ ܣܗܕܢ؟ ܡܘܕܝ ܥܒܕܚ ܩܐ ܣܗܕܢ؟ ܗܘܚ ܨܦܝܐ ܡܚܕܕܐ، ܘܟܠܚ ܡܢ ܚܦܪܐ ܟܠܬܐ ܚܕ ܩܐ ܕܗܘ ܐܚܪܢܐ. ܡܘܕܝ ܥܒܕܚ ܩܐ ܣܗܕܢ؟ ܡܗܝܡܢܚ ܩܕ ܠܐ ܩܒܠܬܐ ܪܥܝܢܐ ܕܚܕ ܕܗܘ ܐܚܪܢܐ ܝܠܗ ܡܘܬܐ ܕܐܘܡܬܐ. ܓܪܓ ܩܒܠܚ ܪܥܝܢܐ ܕܚܕ ܕܗܘ ܐܚܪܢܐ. ܡܐ ܥܒܕܚ ܩܐ ܣܗܕܢ؟ ܗܘܐ ܠܢ ܚܕ ܢܝܫܐ، ܚܕ ܢܝܫܐ ܓܠܝܐ، ܟܠܢ. ܘܐܦܢ ܕܝܢܐ ܐܘܪ̈ܚܬܢ ܦܪ̈ܝܫܐ، ܐܦܢ ܕܝܢܐ ܪܥܝܢܢ ܦܪ̈ܝܫܐ، ܐܝܢܐ ܓܪܓ ܗܘܐ ܢܝܫܢ ܚܕ ܩܕ ܡܛܚ ܐܠܗ. ܚܕܐ ܓܗܐ ܐܚܪܬܐ ܐܝܬܠܝ ܩܘܒܠܛܝܒܘܬܐ ܡܢ ܗܓܝܢܐ ܐܬܘܪܝܐ، ܒܣܝܡܐ ܪܒܐ ܣܡܝܪ، ܒܣܝܡܬܐ ܪܒܐ ܓܢܐ، ܒܣܝܡܐ ܪܒܐ ܐܠܟܣܢܕܪ، ܒܣܝܡܐ ܪܒܐ ܟܠܝܗܝ ܐܢܝ ܕܝܢܐ ܦܠܝܚܐ ܩܕ ܥܒܕܝ ܠܗ ܐܗܐ ܡܢܕܝ ܕܐܕܝܘܡ ܚܕ ܡܢܕܝ ممكن. ܪܘܡܪܡܐ ܩܐ ܣܗܕ̈ܐ ܕܐܘܡܬܝ ܐܬܘܪܝܬܐ. ܒܣܝܡܐ ܪܒܐ. ܐܡܝܢ. ܐܡܝܢ. ܒܣܝܡܐ ܪܒܐ ܪܒܐ ܐܚܘܢܝ ܘܚܒܪܝ ܥܛܠܐ، ܕܩܘܒܠ ܠܘܟܘܢ ܠܐܝܐ ܙܡܝܢܘܬܐ، ܡܫܘܪܟ ܠܘܟܘܢ ܥܡܢ، ܘܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܝܐ ܐܓܪܬܐ ܕܡܘܩܪܒܐ ܠܘܟܘܢ، ܐܝܐ ܐܓܪܬܐ ܐܠܨܝܬܐ ܘܡܝܬܪܢܬܐ. ܗܕܝܐ ܚܒܝܒܝ، ܐܙܠܚ ܠܩܕܡܐ ܓܘ ܚܘܪܙܢ، ܘܗܕܝܐ ܒܬ ܡܨܝܬܚ ܠܐܝܐ ܙܡܪܬܐ ܕܡܘܕܟܪܐ ܠܝ ܡܩܕܡ ܥܕܢܐ، ܙܡܪܬܐ ܒܫܡܐ ܕܬܘܢܝܬܐ، ܕܙܡܪܢ ܡܫܡܗܐ ܘܡܘܚܒܐ ܢܝܢܘܣ ܐܘܫܥܢܐ. ܐܝܓܗ ܬܢܐ ܗܘܐ ܣܒܝ، ܐܚܢܢ ܙܥܘܪ̈ܐ ܠܡܪ̈ܙܢܐ، ܒܘܬ ܕܗܘ ܙܒܢܐ ܝܢ ܟܘܡܐ. ܒܘܬ ܗܟܪ̈ܐ ܘܒܘܬ ܐܘܪܡܝ، ܛܝܪ̈ܐ ܘܒܙܘ ܗܠ ܓܝܠܘ، ܘܕܙܘ ܟܠܘ ܗܠ ܬܚܘܡܐ. ܚܬܡܘܐ ܠܗ ܬܘܢܝܬܐ، ܬܢܚܬܐ ܡܥܘܡܩܐ ܕܠܒܝ، ܘܚܒܪܐ ܕܫܡܢ ܙܠܘܡܐ، ܚܒܪܐ ܕܫܡܢ ܙܠܘܡܐ. ܐܚܢܢ ܙܥܘܪ̈ܐ ܫܢܬܢ̈ܐ، ܠܐ ܪܓܫܚ ܗܘܐ ܒܬܢܚܬܐ، ܙܥܘܪ̈ܐ ܠܝܬ ܗܘܐ ܠܢ ܠܘܡܐ، ܙܥܘܪ̈ܐ ܠܝܬ ܗܘܐ ܠܢ ܠܘܡܐ. ܐܝܓܗ ܬܢܐ ܗܘܐ ܣܒܝ، ܐܚܢܢ ܙܥܘܪ̈ܐ ܠܡܪ̈ܙܢܐ، ܒܘܬ ܕܗܘ ܙܒܢܐ ܝܢ ܟܘܡܐ. ܒܘܬ ܗܟܪ̈ܐ ܘܒܘܬ ܐܘܪܡܝ، ܛܝܪ̈ܐ ܘܒܙܘ ܗܠ ܓܝܠܘ، ܕܙܘ ܟܠܘ ܗܠ ܬܚܘܡܐ. ܚܬܡܘܐ ܠܗ ܬܘܢܝܬܐ، ܬܢܚܬܐ ܡܥܘܡܩܐ ܕܠܒܝ، ܚܒܪܐ ܕܫܡܢ ܙܠܘܡܐ. ܐܚܢܢ ܙܥܘܪ̈ܐ ܫܢܬܢ̈ܐ، ܠܐ ܪܓܫܚ ܗܘܐ ܒܬܢܚܬܐ، ܙܥܘܪ̈ܐ ܠܝܬ ܗܘܐ ܠܢ ܠܘܡܐ. ܡܫܝܦܢܬܐ ܕܡܢܫܝܬܐ، ܙܒܢܐ ܢܝܚܐ ܢܝܚܐ، ܟܘܡܢܬܐ ܙܐ ܗܘܐ ܚܘܪܐ، ܬܡܠܘܢܢ̈ܐ ܙܡܪܝ ܗܘܘ، ܬܢܚܝܬܐ ܘܐܘܚܐ، ܐܝܢܐ ܠܕܗܝ ܐܘܪܚܐ ܕܝܪܐ، ܗܘܐ ܚܫܒܢܢܬܐ ܕܚܝܙܐ، ܬܡܬܐ ܗܘܐ ܘܕܠܐ ܬܝܡܐ، ܡܢܕܪܫ ܚܕܝܪܐ ܠܒܬܪܐ، ܘܙܡܝܪܬܐ ܕܬܢܚܝܬܐ، ܟܬܝܒܬܐ ܗܘܐ ܡܢ ܚܕܪܐ، ܐܚܢܢ ܫܘܪܐ ܠܢ ܙܡܪܐ. ܡܢ ܚܒܘܪ ܠܕܫܬܐ ܕܢܝܢܘܐ، ܘܗܘ ܙܥܘܪܐ ܡܘܢܫܝܐ، ܕܟܝܪܐ ܠܣܒ̈ܐ ܘܐܘܠܨܢ̈ܐ، ܟܪܬܐ ܕܐܘܩܢ̈ܐ ܠܚܨܐ، ܗܝܪܐ ܕܠܝܠܐ ܕܝܐ، ܐܝܟܐ ܩܢܐ ܒܘܬ ܒܢܐ، ܒܩܠܡܐ ܕܣܒܘܢܐ، ܒܕܝܘܬܐ ܡܢ ܣܡܐ، ܟܬܒܐ ܘܐܘܦ ܐܘܢ ܬܢܐ، ܝܢ ܒܘܬ ܐܬܐ ܚܕ ܝܘܡܐ ܕܡܢܫܐ ܠܗ ܠܬܘܢܝܬܐ. ܕܠܐ ܗܘܐ ܡܫܡܥܢ̈ܐ. ܗܘܝܬ ܒܣܝܡܐ ܪܒܐ ܪܒܐ ܙܡܪܢ ܚܒܝܒܐ ܢܝܢܘܣ، ܩܐ ܕܐܝܐ ܙܡܪܬܐ ܣܩܝܠܬܐ ܘܚܫܝܚܬܐ ܩܐ ܕܐܗܐ ܝܘܡܐ. ܘܗܝ ܒܣܝܡ̈ܐ ܡܘܣܝܩܘܪ̈ܐ ܕܡܚܐ ܠܗܘܢ ܡܘܣܝܩܐ ܥܡܘܟܘܢ، ܘܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܡܢ ܡܝܩܪܐ ܓܡܝܠ ܐܘܫܥܢܐ ܕܝܠܗ ܐܚܘܢܐ ܕܢܝܢܘܣ ܐܘܫܥܢܐ، ܕܟܬܝܒܐ ܝܠܗ ܠܐܢܐ ܚܒܪ̈ܢܐ ܝܢ ܐܝܐ ܡܫܘܚܬܐ ܕܙܡܪܐ ܕܓܘܗ ܒܚܙܝܐ ܝܘܚ ܕܡܢܬܐ ܡܢ ܬܫܥܝܬܢ ܕܡܢܬܐ ܡܢ ܦܪܡܐ ܘܩܛܠܐ، ܘܓܘܗ ܕܚܪܝܙܐ ܝܠܗ ܣܘܟܠܐ ܥܡܝܩܐ. ܗܕܝܐ ܐܚܘܢܘ̈ܬܝ ܘܚܬܘ̈ܬܝ، ܒܬ ܫܒܩܢܘܟܘܢ ܥܡ ܡܝܩܪܬܐ ܓܢܐ، ܒܬ ܕܥܪܢ ܡܢ ܒܬܪ ܚܕܟܡܐ ܥܡܘܟܘܢ. ܦܩܕ ܡܝܩܪܬܐ ܓܢܐ ܩܕ ܬܡܡܚ ܚܘܪܙܢ ܐܝܟ ܕܝܘܚ ܪܫܝܡܐ ܠܗ. ܒܣܝܡܐ ܪܒܝ ܣܡܝܪ، ܒܣܝܡܐ. ܦܪ̈ܓܢܢ ܡܘܚܒ̈ܐ، ܐܝܬ ܗܘܐ ܠܝ ܚܕܟܡܐ ܕܩܝܩ̈ܐ ܡܢܝܚܢ ܗܘܐ، ܐܝܢܐ ܥܡܘܟܘܢ ܝܘܢ ܗܘܐ، ܒܚܙܝܐ ܘܒܫܡܥܐ ܘܒܩܪܝܐ ܝܘܢ ܗܘܐ ܐܓܪ̈ܝܬܘܟܘܢ ܓܘ Facebook. ܗܘܝܬܘܢ ܪܒܐ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܡܩܪܘܒܐ ܝܘܚ ܠܫܠܡܢ، ܚܘܒܢ ܘܐܝܩܪܢ، ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܐܪܚܐ ܕܒܐܬܝܐ ܝܠܗ ܐܕܝܐ ܝܠܗ ܡܚܘܪܐ ܐܬܘܪܝܐ ܡܝܩܪܐ ܕܫܬܘ ܐܠܪܝܚܢܝ. ܐܕܝܐ ܠܐ ܝܘܢ ܒܝܕܥܝܐ ܥܡܢ ܝܠܗ ܝܢ ܠܐ. ܐܢ ܥܡܢ ܝܠܗ ܩܒܠܚ ܠܗ ܒܫܝܢܐ ܡܝܩܪܐ ܕܫܬܘ. ܗܐ. ܪܒܐ ܒܫܝܢܐ ܡܝܩܪܐ ܕܫܬܘ. ܒܣܝܡܬܐ ܚܬܐ ܓܢܐ. ܟܠ ܚܘܒܢ ܘܐܝܩܪܢ. ܒܣܝܡܬܐ. ܫܠܡܐ ܥܠܘܟܘܢ ܪܒܝ ܣܡܝܪ ܘܚܬܐ ܓܢܐ، ܘܫܠܡܐ ܩܐ ܟܠܗ ܥܒܘܕ̈ܐ ܕܒܦܠܚܐ ܝܢܐ ܡܢܘܟܘܢ ܩܐ ܡܢܦܩܬܐ ܕܐܗܐ ܚܘܪܙܐ ܡܢ ܗܓܝܢܐ ܐܬܘܪܝܐ، ܘܫܠܡܝ ܩܐ ܟܠܗ ܦܪ̈ܓܢܐ ܐܬܘܪ̈ܝܐ ܘܡܢ ܐܚܘܢܘ̈ܬܢ ܡܢ ܡܠܬ̈ܐ ܘܐܡܘ̈ܬܐ ܐܚܪ̈ܢܐ. ܐܝܬ ܠܝ ܐܝܩܪܐ ܓܘܪܐ ܒܬ ܫܬܦܘܟܘܢ ܩܬܝ ܩܕ ܫܘܬܦܢ ܥܡܘܟܘܢ ܒܐܗܐ ܝܘܡܐ ܒܪܝܟܐ، ܝܘܡܐ ܕܣܗܕܐ ܐܬܘܪܝܐ، ܗܘ ܕܕܒܚ ܠܗ ܓܢܗ ܒܘܬ ܚܛܪ ܐܘܡܬܐ ܘܐܬܪܐ ܘܥܕܬܐ ܓܘ ܡܕܝܢܬܐ ܕܣܡܝܠܐ. ܟܠܚ ܘܡܩܪܒܚ ܐܝܩܪܐ ܘܡܟܦܚ ܪܫܢ ܩܐ ܟܠ ܝܡܬ̈ܐ ܘܒܒܘ̈ܬܐ ܘܟܠܦܬ̈ܐ ܘܐܚܘܢܘ̈ܬܐ ܘܚܬܘ̈ܬܐ ܘܒܢܘܢ̈ܐ ܘܒܢܬ̈ܐ ܕܣܗܕ̈ܐ. ܐܢ ܣܗܕ̈ܢ ܒܪܝܪ̈ܐ. ܐܕܝܘܡ ܝܘܡܐ ܓܪܓ ܡܕܥܚ ܠܕܐܗܐ ܝܘܡܐ ܕܣܗܕܐ ܩܐ ܟܠܗ ܥܠܡܐ، ܒܘܬ ܦܪܡܢ ܕܣܡܝܠܐ ܘܣܘܪܝܐ ܘܦܪ̈ܡܢܐ ܐܚܪ̈ܢܐ ܫܪܟܐ. ܘܗܪ ܗܕܟ ܡܕܥܚ ܠܗ ܩܐ ܒܢܘܢ̈ܢ ܘܒܢܬ̈ܢ ܘܢܘܓܢ ܩܕ ܐܙܠܝ ܒܘܬ ܕܐܗܐ ܐܘܪܚܐ ܡܩܘܕܫܬܐ ܒܕܡܐ ܕܣܗܕ̈ܢ. ܡܩܪܘܒܢ ܩܬܘܟܘܢ ܚܕܐ ܡܫܘܚܬܐ ܟܪܝܬܐ ܒܘܬ ܣܡܝܠܐ، ܡܬܐ ܕܣܗܕ̈ܐ. ܡܩܕܡ ܩܪܝܬܐ ܕܡܫܘܚܬܝ ܐܡܪܢ ܫܘܒܚܐ ܘܪܘܡܪܡܐ ܩܐ ܣܗܕ̈ܢ ܓܢܒܪ̈ܐ، ܗܠ ܐܕܝܘܡ ܫܡܫܘܟ ܙܪܩܬܐ، ܝܐ ܣܗܕܐ ܐܫܘܪܝܐ، ܕܐܝܡ ܒܬ ܙܪܩܐ ܓܘ ܫܡܝܐ ܕܐܫܘܪ ܒܨܡܚܐ ܕܗܒܢܝܐ. ܣܡܝܠܐ، ܣܡܝܠܐ ܝܐ ܐܪܥܐ ܕܢܘܪܐ ܘܐܘܦ ܚܫܐ ܘܕܪܕܐ. ܣܡܝܠܐ، ܣܡܝܠܐ، ܐܪ̈ܥܬܟ ܣܡܝܩܐ ܡܢ ܕܡܐ ܕܣܗܕ̈ܐ. ܪܫ ܡܕܒܚܟ ܡܩܘܕܫܐ ܒܕܡܐ ܕܣܗܕܘܬܐ ܡܠܗܘܝܐ ܝܘܚ ܦܘܢܕܐ، ܣܦܪܚ ܓܘ ܠܗܝܩܘܬܐ ܠܥܕܢܐ ܕܡܩܝܢܐ ܐܝ ܓܢܬܟ ܘܪܕܐ. ܝܐ ܣܗܕܐ ܕܣܡܝܠܐ، ܕܘܟܪܢܘܟ ܦܐܫ ܒܠܒܢ ܒܚܝܐ. ܐܘ ܕܡܘܟ ܡܙܪܘܩܐ ܒܓܘܕܢ̈ܐ ܕܒܝܬܐ ܡܐܟ ܒܗܪܐ ܕܫܪܓܐ، ܟܘܟܒܘܟ ܒܗܪܘܢܐ ܝܠܗ ܠܐܘܪܚܐ ܕܣܗܕܘܬܐ ܒܥܝܢܬܢ ܚܙܝܐ. ܪܒܐ ܝܠܗ ܫܦܝܪܬܐ ܟܕ ܚܘܕܪܢܘܗ ܫܡܥܐ ܠܗ ܠܗܝܐ. ܣܡܝܠܐ، ܣܡܝܠܐ ܐܘ ܫܡܟ ܪܒܐ ܥܒܪܗ ܒܬܫܥܝܬܐ، ܡܐܟ ܚܕ ܐܪܚܐ ܡܝܩܪܐ ܫܩܝܠ ܠܗ ܚܕ ܫܘܦܐ ܓܘ ܨܕܪܐ ܕܒܝܬܐ. ܣܒܒ ܫܡܟ ܨܒܝܥܐ ܝܠܗ ܒܕܡܐ ܕܣܗܕ̈ܐ. ܣܒܒ ܫܡܟ ܨܒܝܥܐ ܝܠܗ ܒܕܡܐ ܕܣܗܕ̈ܐ، ܗܝܟ ܠܝܬ ܠܗ ܡܫܝܬܐ. ܩܐ ܟܠ ܙܒܢܐ ܘܕܪܐ ܦܐܫ ܬܚܪܘܢܐ ܩܡ ܦܬܐ ܕܒܪܝܬܐ. ܐܝܬܠܢ ܚܩܪܐ ܓܘܪܐ ܒܘܬ ܣܗܕ̈ܐ ܕܐܘܡܬܐ، ܣܗܕ̈ܐ ܕܒܢܝ̈ ܒܗܪܐ، ܐܝܟ ܐܪ̈ܝܐ ܓܢܒܪ̈ܐ ܥܒܝܪܗܘܢ ܓܘ ܦܠܫܐ، ܫܝܫܐ ܠܗܘܢ ܐܪܥܐ. ܐܢܝ ܕܒܚ ܠܗܘܢ ܢܦܫܝܗܝ ܓܘ ܠܝܠܐ ܒܗܝܪܐ ܡܢ ܒܗܪܐ ܕܣܗܪܐ، ܩܕ ܪܥܫܝ ܒܢܝ̈ ܐܘܡܬܐ ܒܛܥܡܐ ܕܚܐܪܘܬܐ ܪܫ ܐܪܥܐ ܕܐܬܪܐ. ܣܡܝܠܐ، ܣܡܝܠܐ، ܝܐ ܟܠܘ ܙܗܝܬܐ ܓܘ ܓܠܐ ܚܘܪܐ، ܪܫ ܪܫܟ ܒܠܒܘܨܐ، ܪܫ ܪܫܟ ܒܠܒܘܨܐ ܬܓܐ ܕܣܗܕܘܬܐ ܫܦܝܚܐ ܒܐܝܩܪܐ، ܒܣܦܪܐ ܠܚܕ ܡܠܟܐ. ܪܫ ܣܘܣܐ ܚܘܪܐ ܡܫܡܗܐ ܒܕܘܒܪܐ، ܦܠܛ ܠܟ ܒܐܝܩܪܐ، ܦܠܛ ܠܟ ܒܐܝܩܪܐ ܒܙܘܝܚܐ ܪܒܐ، ܠܩܠܐ ܕܙܡܪ̈ܐ ܘܟܢܪ̈ܐ. ܘܐܢܬ ܝܐ ܣܗܕܐ ܕܐܫܘܪ، ܘܐܢܬ ܝܐ ܣܗܕܐ ܕܐܫܘܪ، ܝܐ ܡܠܟܐ ܚܩܝܪܐ ܓܘ ܟܠܗ ܕܪ̈ܐ، ܝܐ ܪܘܚܐ ܕܠܐ ܡܝܬܐ، ܝܐ ܪܘܚܐ ܕܠܐ ܡܝܬܐ ܘܫܡܐ ܕܠܐ ܫܐܦ ܡܠܒܐ ܕܓܢܒܪ̈ܐ، ܒܓܢܒܪܘܬܘܟ ܦܪܝܫܬܐ ܒܙܡܪ̈ܝܬܐ ܚܠܝ̈ܐ ܙܡܝܪܗܘܢ ܙܡܪ̈ܐ، ܐܝܟ ܒܪܩܐ ܕܓܘ ܫܡܝܐ ܡܚܝ ܠܗ ܠܒܥܠ ܕܒܒܐ، ܡܘܣܛܡ ܠܗ ܠܕܝܪ̈ܐ. ܒܓܢܒܪܘܬܘܟ ܦܪܝܫܬܐ ܒܙܡܪ̈ܝܬܐ ܚܠܝ̈ܐ ܙܡܝܪܗܘܢ ܙܡܪ̈ܐ، ܐܝܟ ܒܪܩܐ ܕܓܘ ܫܡܝܐ ܡܚܝ ܠܗ ܠܒܥܠ ܕܒܒܐ، ܡܘܣܛܡ ܠܗ ܠܕܝܪ̈ܐ، ܡܘܣܛܡ ܠܗ ܠܕܝܪ̈ܐ. ܒܣܝܡܐ ܪܒܐ ܠܡܫܡܥܝܬܘܟܘܢ. ܒܣܝܡܐ ܪܒܐ ܡܝܩܪܐ ܕܫܬܘ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܕ ܡܘܬܒ ܠܘܟ ܥܕܢܐ ܘܗܘܐ ܠܘܟ ܥܡܢ ܓܘ ܚܘܪܙܢ ܘܫܘܦܪܢ ܠܘܟ ܚܘܪܙܢ. ܒܣܝܡܐ ܪܒܐ، ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܩܒܠܚ ܠܐܪܚܢ ܐܚܪܢܐ. ܒܣܝܡܐ ܡܝܩܪܐ ܕܫܬܘ، ܐܝܬܠܢ ܐܝܩܪܐ. ܦܪ̈ܓܢܢ ܡܘܚܒ̈ܐ، ܡܢ ܕܩܕܡ ܩܒܠܚ ܠܐܪܚܢ ܒܐܬܝܐ ܝܠܗ، ܡܕܪܢܢ ܩܕ ܝܠܗ ܠܡܕܟܘܪܐ ܚܘܪܙܐ ܕܗܓܝܢܐ ܐܬܘܪܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܕܐܬܘܪܝܐ.com. ܐܢܝ ܝܘܡܢ̈ܐ ܦܝܫܬܐ ܝܠܗ ܚܘܕܬܐ، ܪܒܐ ܟܘܠܫܚ ܘܪܒܐ ܦܠܝܚܚ ܘܓܘ ܦܬܝܚܐ ܝܘܚ ܡܢܕܪܫ، ܡܨܝܬܘܢ ܦܬܚܝܬܘܢ ܠܗ ܘܚܙܝܬܘܢ ܪܒܐ ܫܘܚܠܦ̈ܐ ܡܘܝܐ ܝܘܚ ܓܘ website ܕܝܢ، ܩܕ ܒܘܫ ܙܘܕܐ ܡܢܕܝܢ̈ܐ ܡܨܚ ܡܚܙܚ ܘܡܨܠܚ ܥܠ ܐܝܩܪܐ ܕܢܛܪܬܐ ܕܠܫܢܢ، ܗܝܝܘܬܢ، ܬܫܥܝܬܢ ܘܫܪܟܐ. ܗܡ ܗܕܟ ܟܠ ܚܘܪܙܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܟ ܚܘܪܙܐ ܕܝܢ ܦܝܫܐ ܝܢܐ ܡܘܨܠܝܐ ܥܠ ܢܘܗܕܪܐ live، ܥܠ ܐܝܩܪܐ ܕܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܘܡܕܪܢܢ ܩܕ ܝܠܗ ܠܡܕܟܘܪܐ، ܣܢܕܢ̈ܢ ܘܗܝܪ̈ܢܢ، ܟܠ ܗܘܝ ܒܣܝܡ̈ܐ ܐܢ ܕܡܚܙܘܝܐ ܝܢܐ ܚܘܒܐ، ܐܢܝ ܝܢܐ ܡܝܩܪܐ ܣܪܓܘܢ ܘܪܕܐ، ܡܝܩܪܐ ܕܢܝܐܝܠ ܣܥܕܐ، ܡܝܩܪܐ ܐܬܠܐ ܝܘܚܢܐ ܘܫܪܟܐ، ܡܝܩܪܐ ܐܕܘܪܕ ܢܕܪܫܐ ܡܢ ܫܝܟܓܘ، ܫܪܟܐ. ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܐܪܚܐ ܕܒܐܬܝܐ ܝܠܗ ܐܕܝܐ ܝܠܗ ܡܠܦܢܐ، ܝܠܗ ܥܒܘܕܐ ܟܫܝܪܐ ܐܘܡܬܢܝܐ، ܡܝܩܪܐ ܡܘܫܐ ܕܘܝܕ. ܪܒܝ ܡܘܫܐ، ܩܒܘܠܘܟܘܢ ܝܘܢ ܒܫܝܢܐ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ ܒܟܠ ܚܘܒܝ ܘܐܝܩܪܝ. ܫܠܡܐ ܪܒܝ ܡܘܫܐ. ܒܫܝܢܐ، ܒܫܝܢܐ ܚܬܐ ܓܢܐ. ܚܘܒܝ ܘܐܝܩܪܝ ܩܐ ܕܝܘܟܘܢ، ܚܘܒܝ ܘܐܝܩܪܝ ܩܐ ܪܒܝ ܣܡܝܪ، ܘܚܘܒܝ ܘܐܝܩܪܝ ܩܐ ܥܒܘܕ̈ܐ ܘܦܠܚܢ̈ܐ ܓܘ ܣܘܥܪ̈ܢܐ ܘܣܥܘܪ̈ܐ ܓܘ ܗܓܝܢܐ ܐܬܘܪܝܐ. ܫܠܡܐ ܕܡܪܢ ܘܦܪܘܩܢ ܗܘܐ ܥܡ ܟܠܢ. ܒܢܝ̈ ܐܘܡܬܢ ܚܒܝܒ̈ܐ، ܟܠ ܐܝܟܐ ܕܝܘܚ ܒܘܪܒܙܐ، ܟܕ ܦܝܫܚ ܒܐܗܐ ܝܘܡܐ ܘܒܐܗܐ ܪܡܫܐ ܠܡܙܝܘܚܐ ܝܘܡܐ ܕܣܗܕ̈ܐ، ܝܘܡܐ ܕܕܒܚܐ ܐܘܡܬܢܝܐ، ܝܘܡܐ ܕܪܫܝܡ ܠܗܘܢ ܣܗܕ̈ܐ ܚܕܐ ܐܘܪܚܐ ܐܚܪܬܐ، ܒܚܕ ܣܘܟܠܐ ܐܚܪܢܐ، ܒܫܒܝܠܐ ܐܘܡܬܢܝܐ ܕܚܝܘܬܐ. ܣܗܕ̈ܐ ܚܕ ܨܘܒܐ ܐܝܬ ܠܗܘܢ، ܗܘ ܕܝܠܗ ܨܘܒܐ ܕܕܒܚܬܐ، ܘܚܕ ܫܡܐ ܐܝܬ ܠܗܘܢ، ܗܘ ܕܝܠܗ ܕܒܚܢܐ، ܘܚܕ ܡܘܢܥܐ ܐܝܬ ܠܗܘܢ، ܗܘ ܕܝܠܗ ܐܘܡܬܝܘܬܐ، ܘܚܕ ܓܢܣܐ ܝܢܐ، ܗܘ ܕܝܠܗ ܓܢܣܐ ܕܩܕܝܫ̈ܐ. ܣܗܕܐ ܘܣܗܕ̈ܐ ܠܐ ܝܢܐ ܕܚܕ ܛܝܦܐ، ܝܢ ܕܚܕ ܫܒܛܐ، ܝܢ ܕܚܕ ܓܒܐ، ܝܢ ܕܚܕ ܥܕܬܐ، ܝܢ ܕܚܕ ܫܘܬܐܣܐ. ܣܗܕ̈ܐ ܝܢܐ ܕܟܠܢ، ܒܫܡܐ ܕܟܠܢ، ܕܠܐ ܦܘܪܫܢܐ ܘܦܘܪܫܘܢܝܐ، ܘܣܝܓܐ ܘܬܚܘܡܐ. ܣܗܕ̈ܐ ܐܢܝ ܝܢܐ ܕܣܗܝܕ ܠܗܘܢ ܡܢ ܛܘܠ ܫܪܪܐ ܒܕܒܚܬܐ ܕܓܢܝܗܝ، ܗܝܙܗܝܘܬܐ ܒܘܫ ܥܠܝܬܐ ܝܠܗ ܓܘ ܒܪܢܫܘܬܐ ܕܪܫܡ ܘܡܫܪܪ ܠܫܪܪܐ ܒܣܗܕܘܬܐ ܕܕܡܐ. ܐܝܬܠܢ ܣܝܩܘܡ̈ܐ ܪܫܝܡ̈ܐ ܒܕܡܐ ܡܢ ܫܢܬܐ ܕ612 ܡܢ ܩܕܡ ܡܫܝܚܐ ܗܠ ܐܕܝܘܡ ܝܘܡܐ. ܠܐ ܡܨܝܐ ܕܦܝܫܝ ܡܘܢܫܝܐ ܘܫܝܦܐ ܡܢ ܪܢܝܢ ܘܬܚܡܢܝܬܢ ܘܕܟܪܢ ܘܕܘܟܪܢܢ. ܕܘܟܪܢܐ ܛܒܐ ܠܣܗܕ̈ܐ ܒܗܘܐ ܘܒܥܒܕܚ ܐܝܡܢ ܐܚܢܢ ܚܝܢ̈ܐ ܓܘ ܕܐܗܐ ܬܒܝܠ ܒܕܝܩܐ ܡܚܝܕܚ ܩܠܐܝܬ، ܐܘܣܝܐܝܬ ܘܪܙܢܐܝܬ ܦܘܠܚܢ̈ܐ. ܣܢܝܩܚ ܝܘܡܢܐ ܣܗܕ̈ܐ ܕܦܠܚܝ ܠܬܫܡܫܬܐ ܕܐܘܡܬܐ ܘܚܘܝܕܐ، ܣܗܕ̈ܐ ܠܒܢ̈ܐ ܕܡܚܟܝ ܘܗܡܙܡܝ ܫܪܪܐ ܘܟܐܢܘܬܐ، ܣܗܕ̈ܐ ܕܡܒܣܡܝ ܘܣܡܣܡܝ ܘܕܪܡܢܝ ܠܐܝܬܘܬܢ، ܣܗܕ̈ܐ ܕܡܨܦܝ ܠܗܝܝܘܬܢ، ܣܗܕ̈ܐ ܓܘ ܟܠܗ ܡܢܘ̈ܬܐ ܕܚܕܐ ܐܘܡܬܐ. ܚܝܐ ܐܘܡܬܢ ܟܡܐ ܕܐܝܬ ܣܗܕ̈ܐ ܛܢܢ̈ܐ، ܕܒܚܢ̈ܐ ܕܢܦܫܝܗܝ ܘܥܕܢܝܗܝ ܘܚܘܒܝܗܝ ܘܩܢܝܢܝܗܝ ܘܣܒܪܝܗܝ ܩܐ ܢܛܪܬܐ ܕܐܝܬܘܬܢ ܘܗܝܝܘܬܢ. ܫܠܡܐ ܠܣܗܕ̈ܐ ܒܝܘܡܐ ܕܣܗܕ̈ܐ، ܐܝܩܪܐ ܠܕܒܚܬܝܗܝ ܘܕܒܚܬܝܗܝ، ܚܘܒܐ ܘܐܝܩܪܐ ܠܟܠܝܗܝ ܫܡܘܥ̈ܐ ܘܚܙܝܢ̈ܐ ܕܕܦܐ ܢܘܠܝܐ ܕܗܓܝܢܐ ܐܬܘܪܝܐ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܡܝܩܪܐ ܡܘܫܐ، ܚܘܒܢ ܘܐܝܩܪܢ ܩܐ ܕܝܘܟܘܢ ܘܗܘܝܬܘܢ ܪܒܐ ܒܣܝܡ̈ܐ، ܡܘܬܒ ܠܘܟܘܢ ܥܕܢܐ ܘܗܘܐ ܠܘܟܘܢ ܥܡܢ. ܘܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܐܝܬܠܢ ܐܚܪܢܐ ܐܪܚܐ ܩܕ ܒܐܬܝܐ ܝܢܐ ܡܢ ܒܬܪ ܡܢܘܟܘܢ، ܩܬܘܟܘܢ ܫܒܩܚ ܒܫܝܢܐ. ܒܣܝܡܐ ܪܒܐ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܒܫܝܢܐ ܪܒܐ. ܒܣܝܡܐ ܪܒܐ ܡܘܫܐ. ܦܪ̈ܓܢܢ ܡܘܚܒ̈ܐ، ܕܐܟܝ ܕܐܡܝܪܢ ܓܘ ܫܘܪܝܐ ܕܚܘܪܙܐ، ܓܘ ܫܢ̈ܐ ܐܚܪ̈ܝܐ ܚܘܪܙܐ ܕܝܢ ܗܘܝܐ ܝܠܗ ܪܒܐ ܣܗܕ̈ܐ. ܘܕܟܝܪܐ ܠܢ genocide ܫܢܬܐ ܕ1915، ܣܝܡܝܠܐ ܫܢܬܐ ܕ33. ܡܢ ܒܬܪ ܗܕܐ ܓܘ ܐܬܪܐ ܕܝܢ، ܡܚܠܝܬܐ ܚܕ دقيقة. ܡܚܠܝܬܐ ܦܪ̈ܓܢܢ ܡܘܚܒ̈ܐ، ܐܢܐ ܐܘܦ ܥܡܘܟܘܢ ܝܘܢ، ܐܘܦ ܥܡ ܗܝܪܢܢ، ܐܘܦ ܥܡ ܐܪܚܐ ܕܩܕ ܒܐܬܝܐ ܝܢܐ. ܣܝܡܝܠܐ ܫܢܬܐ ܕ33، ܡܢ ܒܬܪ ܗܕܐ ܓܘ ܐܬܪܐ ܕSoviet Union ܫܢܬܐ ܕ1937، ܗܘܐ ܠܗܘܢ ܩܛܠܐ ܥܕܢܐ ܕܣܬܠܝܢ، ܘܠܐ ܐܚܟܝ ܐܘܡܬܐ ܕܝܢ، ܘܪܒܐ ܐܡܘܬ̈ܐ ܘܟܠܗ ܥܡܪ̈ܢܐ ܕSoviet Union ܦܝܫ ܠܗܘܢ ܙܠܝܡܐ ܘܩܛܝܠܐ ܒܐܠܦ̈ܐ ܐܢܫ̈ܐ، ܘܐܘܡܬܐ ܕܝܢ ܬܘܠܩ ܠܗ ܒܐܠܦ̈ܐ ܐܢܫ̈ܐ، ܗܝ ܥܕܢܐ. ܡܢ ܒܬܪ ܗܕܐ ܦܠܫܐ ܬܪܝܢܐ، ܫܢܬܐ ܕ1941، 1945، ܡܢܕܪܫ ܒܢܝ̈ ܐܘܡܬܐ ܕܝܢ ܫܘܪܟ ܠܗܘܢ ܓܘ ܕܐܗܐ ܦܠܫܐ، ܩܘܪܒܐ ܕ2000 ܦܠܓܐ ܦܪ̈ܨܘܦܐ ܗܘܐ ܠܗܘܢ ܓܘ ܦܠܫܐ. ܦܠܓܐ ܠܐ ܕܥܪܗܘܢ ܡܢ ܕܐܗܐ ܦܠܫܐ، ܦܝܫ ܠܗܘܢ ܣܗܕ̈ܐ. ܘܐܝܬ ܠܢ ܓܢܒܪ̈ܐ، ܗܡ ܗܕܐ ܐܘܦ ܐܢܝ ܝܢܐ ܣܗܕ̈ܐ. ܐܦܢ ܕܠܐ ܝܢܐ ܕܒܝܚܐ ܓܢܝܗܝ ܩܐ ܐܘܡܬܐ، ܐܝܢܐ ܕܒܝܚܐ ܝܢܐ ܓܢܝܗܝ ܓܘ ܦܠܫܐ ܩܐ ܐܬܪܐ ܢܘܟܪܝܐ، ܐܝܢܐ ܡܢܕܪܫ ܝܢܐ ܣܗܕ̈ܐ. ܠܐ ܒܚܕ ܓܢܗܐ، ܦܝܫ ܠܗܘܢ ܣܗܕ̈ܐ. ܡܢ ܒܬܪ ܗܕܐ ܪܒܝ ܣܡܝܪ ܡܘܕܟܪܗ، ܐܘܦ ܥܝܪܩ، ܐܘܦ ܚܒܘܪ، ܐܘܦ ܒܪܐ ܒܪܘܝܕܠ ܗܪ ܗܘܝܐ ܝܢܐ ܙܠܘܡܝܐ، ܘܗܠ ܐܕܝܐ، ܐܪܡܢܝܐ. ܐܢܝ ܝܪ̈ܚܐ ܐܚܪ̈ܝܐ ܡܢܕܪܫ ܗܘܝܐ ܠܢ ܣܗܕ̈ܐ ܓܘ ܐܬܪܐ ܕܐܪܡܢܝܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܐܝܬܠܢ ܐܓܪܬܐ ܡܢ ܐܕܡܘܢܕ ܢܝܣܢ، ܥܡܪܢܐ ܕܐܬܪܐ ܕܣܘܝܕܢ، ܘܒܪܬ ܙܘܓܗ، ܡܝܩܪܬܐ ܢܙܝܪܐ ܥܒܕܝܫܘܥ. ܒܬ ܫܡܥܚ ܐܕܝܐ ܚܕܐ ܡܫܘܚܬܐ ܡܢ ܡܝܩܪܐ ܐܕܡܘܢܕ، ܘܡܢ ܒܬܪ ܗܕܐ ܡܝܩܪܬܐ ܢܙܝܪܐ ܒܬ ܙܡܪܐ ܠܢ ܚܕܐ ܣܘܓܝܬܐ، ܗܠ ܠܒܐ ܡܪܝܐ. ܐܙܠܚ ܠܚܕܐ ܡܢܝܚܬܐ ܘܫܡܥܚ ܠܗ ܐܓܪܬܐ ܕܡܝܩܪܐ ܐܕܡܘܢܕ ܘܡܝܩܪܬܐ ܢܙܝܪܐ. ܡܫܘܚܬܐ ܕܣܗܕ̈ܐ. ܦܠܝܛ ܗܘܐ ܠܝ ܡܢ ܒܝܬܐ ܒܚܕ ܒܟܝܐ ܚܢܝܩܐ، ܡܢ ܕܡܐ ܕܐܢܫ̈ܝ ܬܪܥܝ ܝܠܗ ܣܡܝܩܐ، ܡܢ ܚܫܐ ܕܠܒܝ ܫܒܝܩ ܗܘܐ ܠܝ ܚܠܝܩܐ، ܡܚܐ ܗܘܐ ܠܝ ܒܕܘܢܝܐ ܘܦܝܫ ܠܝ ܚܕ ܬܠܝܩܐ. ܡܝܙܠܬܐ ܕܣܗܕ̈ܐ ܠܐܘܦܩܐ ܝܠܗ ܫܘܪܐ، ܪܝܡܐ ܝܠܗ ܡܥܠܡܐ ܡܣܘܩܠܬܐ ܒܚܘܪܐ، ܒܙܡܪܐ ܕܡܠܐܟ̈ܐ ܘܕܦ̈ܐ ܘܩܝܬܪܐ، ܡܙܗܪܝܪܐ ܕܫܡܫܐ ܠܦܘܪܕܝܣܐ ܥܒܪܐ. ܡܐܘܪܡܝ ܘܗܟܪܝ ܘܗܠ ܚܨܢܐ ܕܡܪܕܐ، ܘܒܛܘܪ̈ܢܐ ܕܥܒܕܝܢ ܡܬܘ̈ܬܐ ܡܚܘܝܕܐ، ܘܒܟܠܝܗܝ ܕܘܟܢ̈ܐ ܫܪܐ ܗܘܐ ܠܗܘܢ ܪܗܝܒ̈ܐ، ܡܘܢܦܠ ܠܗܘܢ ܡܐܘܡܬܝ 1 ܡܠܝܘܢ ܣܗܕ̈ܐ. ܚܘܟܡܐ ܚܝܠܢ̈ܐ ܡܢ ܩܘܠܐ ܕܝܪܐ، ܠܒܐ ܕܗܘ ܐܬܪܝ ܡܠܐ ܗܘܐ ܠܗܘܢ ܡܪܪܐ، ܐܘܡܬܢ ܕܪܝܐ ܠܗܘܢ ܓܘ ܚܕ ܛܘܦܢܐ، ܘܥܡܐ ܡܣܟܢܐ ܠܡܚܠܨܢܐ ܣܦܪܐ. ܣܝܡܐ ܝܠܗ ܟܠܘ ܒܣܝܦܐ ܡܘܥܡܕܐ ܠܗܘܢ، ܒܛܠܠܐ ܕܡܘܬܐ ܡܬܐ ܡܟܘܣܝܐ ܠܗܘܢ، ܣܢܝܢ̈ܐ ܘܒܝܫ̈ܐ ܡܢ ܗܘܢܐ ܫܢܝܙ̈ܐ، ܥܘܢܝܬܐ ܕܚܫܐ ܩܬܢ ܟܬܝܒܐ ܠܗܘܢ. ܩܕܪܟܝ ܓܘܪܐ ܝܠܗ ܝܐ ܝܡܐ ܕܫܪܪܐ، ܒܢܘܢ̈ܟܝ ܐܢ ܣܗܕ̈ܐ ܒܓܢܢ̈ܐ ܥܡܪܐ. ܡܪܓܢܝܬ̈ܐ ܝܢܐ ܟܡܐ ܕܥܒܪ ܕܪܐ، ܗܘܝ ܓܘ ܫܡܝܐ ܢܝܫܐ ܘܙܗܪܝܪܐ. ܣܗܕ̈ܐ ܥܫܝܢ̈ܐ ܝܐ ܒܢܘܢ̈ܐ ܕܒܗܪܐ، ܦܘܫܘܢ ܒܫܠܡܐ. ܝܐ ܡܪ̈ܕܐ ܒܪܘܚܐ ܗܠ ܝܘܡܐ ܕܩܝܡܬܐ، ܦܘܫܘܢ ܒܫܠܡܐ. ܥܡ ܕܡܠܐܟ̈ܐ ܒܚܕ ܕܪܓܐ ܪܡܐ، ܦܘܫܘܢ ܒܫܠܡܐ. ܛܘܦܣܐ ܒܗܘܝܬܘܢ ܠܡܚܒܢ̈ܐ ܕܫܠܡܐ، ܦܘܫܘܢ ܒܫܠܡܐ. ܒܣܝܡܐ ܪܒܐ ܫܡܥܬܘܟܘܢ. ܗܠ ܠܒܐ ܡܪܝܐ ܠܥܢܝܕ ܒܫܡܥܢܐ، ܒܡܘܬܐ ܕܣܘܓܘܠܐ ܒܚܫܐ ܬܝܒܝܢܐ. ܡܘܬܐ ܡܪܝܪܐ ܦܓܪܐ ܠܬܒܝܪܐ، ܗܠ ܐܬܝܬܐ ܕܡܫܝܚܐ ܒܩܒܪܐ ܠܢܛܝܪܐ. ܠܩܝܡܬܐ ܕܥܢܝܕ̈ܐ ܬܡܐ ܠܣܦܝܪܐ، ܒܫܦܝܪ ܕܘܒܪ̈ܐ ܒܬ ܦܐܫ ܚܩܝܪܐ. ܝܫܘܥ ܦܪܘܩܐ ܓܢܘܟ ܕܒܝܚܐ ܝܘܬ، ܒܟܝܢܐ ܕܐܢܫܘܬܘܟ ܚܫܐ ܡܩܘܒܠܐ ܝܘܬ. ܟܣܐ ܡܪܝܪܐ ܕܡܘܬܐ ܫܬܝܐ ܝܘܬ، ܗܝܒܝ ܒܩܝܡܬܐ ܩܬܢ ܡܘܠܦܐ ܝܘܬ. ܗܠ ܒܡܪܝܐ ܠܐܢܝ ܕܒܫܝܡܐ ܝܢܐ، ܒܡܘܬܐ ܕܣܘܓܘܠܝܗܝ ܒܚܫܐ ܬܝܒܐ ܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܐܕܡܘܢܕ، ܡܝܩܪܬܐ ܢܙܝܪܐ، ܘܗܡ ܗܕܐ ܒܣܝܡܐ ܪܒܐ ܪܒܝ ܣܡܝܪ ܩܐ ܗܕܪܬܐ ܕܐܗܐ ܒܝܕܝܘ. ܐܝܬܠܢ ܐܝܩܪܐ، ܐܝܢܐ ܐܕܝܐ ܐܙܠܚ ܠܩܕܡܐ ܓܘ ܚܘܪܙܢ. ܡܢܕܪܫ ܐܝܬܠܢ ܐܓܪܬܐ ܡܢ ܡܝܩܪܐ ܐܝܣܩ ܐܒܪܗܡ ܡܢ ܣܝܕܢܝ، ܗܘܕܪܢ ܠܗ ܚܕܐ ܒܝܕܝܘ ܥܠ ܐܝܩܪܐ ܕܐܘܚܕܢܐ ܕܣܗܕ̈ܐ، ܘܐܕܝܐ ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ ܘܫܡܥܚ ܠܗ ܩܠܐ ܒܣܝܡܐ ܕܙܡܪܐ ܕܐܘܡܬܢ، ܡܝܩܪܐ ܐܘܓܝܢ ܒܝܬ ܣܡܐ. ܦܘܫܘܢ ܥܡܢ. ܫܠܡܐ ܠܟܠܗ ܣܗܕ̈ܐ ܕܐܘܡܬܢ ܕܡܐ ܫܦܝܚ ܠܗܘܢ ܒܐܪܥܐ ܕܩܪܒܐ. ܫܠܡܐ ܠܟܠܗ ܕܒܝܚ̈ܐ ܢܦܫܐ ܕܒܚ ܠܗܘܢ ܓܘ ܡܪܐ ܩܡ ܥܠ ܕܒܒܐ. ܘܥܕܐ ܕܩܪܒܚ ܗܠ ܣܗܕܘܬܐ ܝܘܡܐ ܕܓܘܗ ܩܢܚ ܟܠܝܠܐ ܟܘܬܫܐ ܝܘܚ ܩܐ ܒܘܬ ܦܝܫܬܐ ܕܡܢ ܦܪܫܡܚ ܠܐܘܡܬܢ ܫܒܝܠܐ. ܠܐ ܝܠܗ ܐܘܡܬܝ ܟܡܐ ܚܫܟܢܐ ܣܦܝܩܐ ܡܟܘܟܒ̈ܐ ܡܢ ܡܘܙܠܬܐ، ܢܘܢܚ ܪܚܩܐ ܛܪܝܕܐ ܒܕܝܪܐ، ܫܘܝܐ ܠܨܝܦܐ ܘܟܠ ܐܘܪ̈ܚܬܐ. ܕܪ̈ܒܬܘܟܘܢ ܦܘܡܐ ܫܬܝܩܐ، ܕܪܘܡܬܝ ܘܠܬܪܝ ܣܦܘ̈ܬܐ، ܩܠܐ ܪܡܐ ܨܪܚܐ ܕܪܫܐ، ܬܪܬܐ ܬܠܝܬܐ ܟܠ ܐܡܘ̈ܬܐ. ܛܝܠܐ ܥܕܢܐ ܓܘ ܬܫܥܝܬܢ ܠܗܡܙܐ ܟܬܒܚ ܒܕܒܚܝܬܐ، ܘܥܡ ܩܪܒܬܢ ܒܐܪܥܐ ܕܦܠܫܐ ܡܙܝܚܚ ܫܚܕܐ ܕܙܟܘܝܬܐ. ܫܡܛܚ ܠܫܬܩܐ ܒܫܢ̈ܐ ܚܢܝܩܐ، ܡܪܡܚ ܩܠܢ ܡܙܠܝܬܐ، ܩܐ ܩܘܝܡܐ ܕܐܘܡܬܐ ܡܨܠܚ ܦܘܡܐ ܕܙܝܢܐ ܟܠ ܣܘܓܝܬܐ. ܠܐ ܝܠܗ ܐܝܟ ܢܝܢܘܐ ܟܡܐ ܚܫܟܢܐ، ܣܦܝܩܐ ܡܟܘܟܒ̈ܐ ܘܡܢ ܡܘܙܠܬ̈ܐ، ܢܘܢܐ ܚܪܚܬܐ، ܛܪܝܕܐ ܕܝܪܐ، ܫܘܝܐ ܠܪܨܝܦܐ ܘܟܠ ܐܘܪ̈ܚܬܐ، ܕܪ̈ܒܬܘܟܘܢ ܦܘܡܐ ܫܬܝܩܐ، ܚܕܪܘܢ ܬܒܝܠ ܬܪܝ ܣܦܘ̈ܬܐ، ܩܠܐ ܪܡܐ، ܨܪܚܐ ܕܪܫܐ، ܬܪܬܐ ܬܠܝܬܐ، ܟܠ ܐܡܘ̈ܬܐ. ܨܒܝ ܠܗ ܡܩܘܠܐ ܘܡܡܠܐ ܣܦܝܩܐ، ܕܐܢ ܫܘܠܛܢܐ ܠܡܚܒܢ̈ܐ، ܘܡܢ ܐܡܘ̈ܬܐ ܕܚܨܐ ܩܬܠܗܘܢ، ܠܡܢ ܦܪܝܡܐ ܠܡܕܪ̈ܢܐ، ܠܐ ܝܠܗ ܓܘܟ ܡܚܝܢܐ ܙܕܩܢ ܐܘܡܬܢܝܐ ܕܠܐ ܐܝܩܪܐ، ܒܐܓܘܢܐ ܒܓܪܡܫܐ ܝܘܚ ܐܘܪܚܢ ܢܒܠܐ ܥܠ ܚܘܪܪܐ. ܠܐ ܝܠܘܟ ܚܒܘܪ ܟܡܐ ܚܫܟܢܐ، ܣܦܝܩܐ ܡܟܘܟܒ̈ܐ ܘܡܢ ܡܘܙܠܬ̈ܐ، ܐܕܝܘܡ ܣܡܝܩܐ ܒܕܡܐ ܕܒܢܘܢܘܟ، ܛܪܝܕܐ ܚܛܝܦܐ ܓܘ ܡܬܘ̈ܬܐ، ܕܪ̈ܒܬܘܟܘܢ ܦܘܡܐ ܫܬܝܩܐ، ܚܕܪܘܢ ܬܒܝܠ ܬܪܝ ܣܦܘ̈ܬܐ، ܩܠܐ ܪܡܐ، ܨܪܚܐ ܕܪܫܐ، ܬܪܬܐ ܬܠܝܬܐ، ܟܠ ܐܡܘ̈ܬܐ. ܢܝܚܐ ܥܠ ܪܘܚܐ ܕܟܠ ܣܗܕ̈ܐ ܕܐܘܡܬܢ ܘܒܣܝܡܐ ܪܒܐ ܡܝܩܪܐ ܐܝܣܚܩ ܩܐ ܕܐܗܐ video ܪܒܐ ܫܦܝܪܐ ܘܕܟܪܢܐ، ܘܒܣܝܡܐ ܪܒܐ ܥܙܝܙܐ ܙܡܪܢ ܐܘܓܝ ܕܒܝܬ ܣܡܘ ܩܐ ܕܐܗܐ ܙܡܪܬܐ ܪܒܐ ܫܦܝܪܬܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܢ، ܡܢܕܪܫ ܐܝܬܠܢ ܐܓܪܬܐ ܡܢ ܐܘܡܢܐ ܡܢ ܡܕܝܢܬܐ ܕܣܝܕܢܝ، ܡܝܩܪܐ ܝܫܘܥ ܩܝܐ، ܐܘ ܕܠܐ ܝܗܘܐ ܡܨܝܢܐ ܐܕܝܘܡ ܫܪܟ ܗܘܐ ܥܡܢ، ܡܣܒܒ ܐܕܝܐ ܓܘ ܐܘܣܬܪܠܝܐ ܝܠܗ ܩܕܡܬܐ ܓܠܕܐ. ܠܐ ܒܥܐ ܠܢ ܡܣܩܕܚ ܠܗܘܢ ܒܢܝ̈ ܐܘܡܬܢ ܩܕ ܝܢܐ ܬܡܐ ܘܡܪܫܚ ܠܗܘܢ ܓܠܕܐ، ܘܛܠܒ ܠܢ ܡܢܗ ܐܢ ܡܚܘܒܐ ܝܢܐ ܫܕܪܝ ܠܗܘܢ video، ܫܕܪܝ ܠܗܘܢ ܐܓܪ̈ܝܬܐ ܕܒܥܝܐ ܝܢܐ ܡܡܛܝ ܠܗܘܢ ܐܠܘܟܘܢ ܦܪ̈ܓܢܢ ܡܘܚܒ̈ܐ. ܘܐܕܝܐ ܒܬ ܫܡܥܚ ܠܗ ܡܝܩܪܬܐ ܕܐܘܡܢܐ ܐܬܘܪܝܐ، ܐܘܡܢܐ ܡܫܡܗܐ ܦܝܫܐ ܝܠܗ ܝܕܝܥܐ، ܡܝܩܪܐ ܝܫܘܥ ܩܝܐ. ܫܠܡܝ، ܐܢܐ ܝܘܢ ܐܫܥܝܐ ܝܘܚܢܐ ܓܝܐ ܡܢ ܣܝܕܢܝ، ܐܘܣܬܪܠܝܐ. ܝܘܢ ܓܘ ܚܩܠܐ ܕܣܪܘܛܐ، ܝܥܢܝ ܗܢܕܝܢ خط، calligraphy ܕܐܟܝ ܕܐܡܪܝ. ܡܘ ܐܡܪܢ ܠܘܟܘܢ ܒܕܐܘܐ ܝܘܡܐ، ܝܘܡܐ ܬܫܥܝܬܝܐ ܕܒܢܘܢ̈ ܐܘܡܬܢ ܣܗܕ̈ܐ ܕܝܢܐ ܝܗܒܐ ܚܝܝܗܝ، ܗܘ ܡܢܕܝ ܒܘܫ ܛܥܡܐ ܩܐ ܒܪܢܫܐ ܝܠܗ ܚܝ̈ܐ ܕܝܗ، ܘܐܢܝ ܕܒܝܚܐ ܝܢܐ ܚܝܝܗܝ ܒܫܡܐ ܕܐܘܡܬܐ. ܐܢܝ ܣܗܕ̈ܐ ܠܐ ܐܬܝ ܠܡܢܫܘܝܐ، ܐܢܝ ܦܝܫܝ ܬܫܥܝܬܐ ܩܐܠܢ، ܩܐ ܐܝܬܠܗ ܐܝܩܪܐ ܓܘ ܠܒܢ، ܗܡܫܐ ܒܬ ܕܟܪܚ ܠܗܘܢ ܗܘܝ ܓܘ ܠܒܢ. ܠܐ ܡܪܝܚܢ ܠܘܟܘܢ، ܒܫܒܩܢ ܐܚܘܢܘ̈ܬܝ ܐܚܪ̈ܢܐ ܗܡܙܡܝ ܒܘܫ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ ܘܗܘܝ ܒܣܝܡܬܐ ܪܒܐ ܗܓܝܢܐ ܐܬܘܪܝܐ، ܡܝܩܪܬܐ ܓܢܐ ܝܘܚܢܐ ܥܙܝܙܬܐ، ܘܡܝܩܪܐ ܣܡܝܪ ܚܘܫܒܐ. ܫܠܡܝ ܘܚܘܒܝ ܩܐ ܟܠܗ ܒܢܝ̈ ܐܘܡܬܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܡܝܩܪܐ ܐܝܫܥܝܐ، ܐܝܬܠܢ ܐܝܩܪܐ، ܐܦܢ ܕܐܓܪܬܘܟ ܪܒܐ ܟܪܝܬܐ ܝܗܘܐ، ܐܝܢܐ ܗܠܒܬ ܒܣܝܡܐ ܪܒܐ. ܐܓܪܬܐ ܐܚܪܬܐ ܡܢܕܪܫ ܝܠܗ ܡܢ ܣܝܕܢܝ، ܡܢܕܪܫ ܝܠܗ ܡܢ ܐܘܡܢܐ ܡܫܡܗܐ ܦܝܫܐ ܝܠܗ ܝܕܝܥܐ ܠܐ ܐܚܟܝ ܓܘ ܐܘܡܬܐ ܐܬܘܪܝܬܐ ܘܓܘ ܐܘܡܘܬ̈ܐ ܐܚܪ̈ܢܐ، ܡܝܩܪܐ ܐܕܘܪܕ ܗܝܕܘ. ܦܩܕܘܢ ܚܙܚ ܠܗ ܐܓܪܬܐ ܕܡܝܩܪܐ ܐܕܘܪܕ. ܐܝܬܠܝ ܩܘܒܠܛܝܒܘܬܐ ܩܕ ܗܘܢ ܫܪܟܢܐ ܥܡܟܘܢ، ܐܚܘܢܘ̈ܬܝ، ܐܘܡܢ̈ܐ ܓܘ ܕܐܗܐ ܚܘܪܙܐ ܒܪܝܟܐ ܝܠܗ ܪܡܫܐ ܕܣܗܕܐ، ܥܡ program ܕܗܓܝܢܐ ܐܬܘܪܝܐ ܒܝܩܪܬܐ ܓܢܐ. ܒܗܝܒܝ ܝܘܢ ܩܕ ܬܟܪܚ ܠܗ ܐܗܐ ܝܘܡܐ ܠܪܘܚܐ ܕܣܗܕ̈ܐ، ܩܕ ܝܠܗ ܐܢܝ ܝܗܒܐ ܚܝܝܗܝ ܘܕܒܝܚܐ ܩܐ ܕܐܝܐ ܡܠܬ ܘܩܐ ܕܐܝܐ ܐܘܡܬܐ. ܠܐ ܡܨܚ ܒܚܒܪ̈ܢܐ ܡܣܒܚ ܐܘ ܡܢܕܝ ܕܝܠܗ ܐܢܝ ܡܛܝܐ ܐܠܗ، ܗܘ ܢܝܫܐ ܕܝܠܗ ܥܒܝܕܐ ܠܗ ܗܘ، ܗܝܟ ܡܢܕܝ ܠܝܬ مقابل ܕܗܘ ܡܢܕܝ. ܗܘ ܝܠܗ ܢܝܫܐ ܩܕܡܝܐ ܓܘ ܚܝܘܬܐ ܕܒܪܢܫܐ ܡܗܘܡܢܐ ܒܘܬ ܐܘܡܬܐ ܕܝܗ ܘܒܘܬ ܡܠܬ ܕܝܗ. ܦܐ ܒܥܝ ܕܪܢ ܠܘܟܘܢ ܚܕ ܫܠܡܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܘܒܗܝܒܝ ܝܘܢ ܩܕ ܗܘܐ ܚܕ ܚܘܪܙܐ ܪܒܐ ܦܪܝܫܐ ܓܘ ܕܐܗܐ ܝܘܡܐ ܒܪܝܟܐ. ܒܣܝܡܐ ܪܒܐ. ܐܕܘܪܕ ܗܝܕܘ. ܦܪܓܢܢ ܡܘܚܒ ܡܝܩܪܐ ܐܕܘܪܕ، ܫܘܕܪܐ ܠܗ ܐܓܪܬܗ ܘܚܪܬܐ ܡܘܚܒܪܗ ܩܬܝ ܘܐܡܝܪܗ ܥܙܝܙܬܝ، ܪܒܐ ܒܛܠܒܢ ܡܢܟܝ، ܬܢܝ ܩܕ ܡܘܢܫܝ ܠܝ ܗܡܙܡܢ، ܡܘܢܫܝ ܠܝ ܛܠܒܢ، ܛܥܢܢ ܡܢܬܐ ܡܢܘܟܘܢ، ܡܢ ܚܘܪܙܘܟܘܢ. ܡܝܩܪܐ ܐܕܘܪܕ، ܗܝܟ ܠܐ ܬܚܡܢܬ، ܗܘܝܬ ܒܣܝܡܐ ܩܕ ܩܘܒܠܐ ܠܘܟ ܟܝܬܢ، ܩܕ ܡܘܚܒ ܠܘܟ، ܫܕܪܬ ܠܗ ܐܓܪܬܘܟ ܩܐ ܐܘܡܬܐ، ܩܐ ܫܡܥܢ̈ܢ ܘܚܙܝܢ̈ܢ، ܐܢܬ ܗܘܝܬ ܒܣܝܡܐ ܩܐ ܟܠ ܡܢܕܝ، ܘܐܝܬܠܢ ܐܝܩܪܐ. ܘܐܕܝܐ ܒܚܙܝܐ ܝܬܘܢ ܨܘܪ̈ܝܬܐ ܕܡܝܩܪܐ ܐܕܘܪܕ ܩܕ ܫܘܕܪܐ ܠܗ ܩܬܢ، ܩܕ ܡܚܙܚ ܠܗܘܢ ܓܘ ܚܘܪܙܢ ܥܠ ܐܝܩܪܐ ܘܐܘܚܕܢܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ ܡܝܩܪܐ ܐܕܘܪܕ ܩܐ ܟܠ ܫܘܠܢܘܟ ܫܦܝܪܐ. ܦܪܓܢܢ ܡܘܚܒܐ، ܐܓܪܬܐ ܕܒܐܬܝܐ ܝܠܗ ܡܢܕܪܫ ܝܠܗ ܡܢ ܣܝܕܢܝ، ܝܠܗ ܡܢ ܡܠܦܢܐ، ܡܢ ܥܒܘܕܐ ܟܫܝܪܐ ܓܘ ܚܩܠܐ ܕܡܠܦܬܐ ܕܠܫܢܐ، ܥܒܘܕܐ ܟܫܝܪܐ، ܡܣܒܒ ܪܒܐ ܦܠܚܐ ܝܠܗ ܩܐ ܢܛܪܬܐ ܘܚܡܝܬܐ ܕܠܫܢܢ ܘܒܘܣܡܢܐ ܝܠܗ ܪܒܐ ܟܬܒ̈ܐ ܘܡܚܘܪܐ ܝܠܗ ܘܟܬܒܐ ܝܠܗ. ܡܝܩܪܐ ܐܢܘܪ ܥܬܘ. ܦܩܕܘܢ ܫܡܥܚ ܠܗ ܐܓܪܬܐ ܕܡܝܩܪܐ ܐܢܘܪ ܥܬܘ. ܡܫܘܚܬܐ ܡܢ ܡܝܩܪܐ ܐܢܘܪ. ܫܫܠܬܐ ܕܣܝܦܐ ܘܕܡܐ. ܐܢܘܪ ܥܬܘ. ܠܐ ܝܠܗ ܡܢ ܬܡܠ، ܠܐ ܝܠܗ ܡܫܘܪܝܬܐ، ܘܠܐ ܝܠܗ ܗܝܦܬܐ ܕܟܬܒܐ ܩܕܡܝܬܐ، ܡܢ ܟܬܒܐ ܕܒܝܬ ܐܪܟܐ ܕܐܫܘܪ ܒܢܝܦܠ، ܘܠܐ ܝܠܗ ܐܚܪܝܬܐ ܒܠܘܚܐ ܕܬܫܥܝܬܐ. ܐܚܢܢ ܡܘܠܒܫ ܠܢ ܐܕܡ ܓܘܣܢܐ ܠܒܝܫܬܐ ܥܠ ܐܪܥܐ، ܡܘܟܠ ܠܢ ܦܐܪ̈ܐ ܗܢܝܐ ܕܐܬܪܢ، ܡܐܝܠܢܐ ܕܛܒܬܐ ܘܒܣܝܡܘܬ ܕܙܪܥܐ. ܗܘܐ ܠܢ ܡܢܪܬܐ ܒܐܝܕܐ ܕܐܠܗܐ ܘܩܛܝܥܐ ܕܩܝܣܐ. ܐܚܢܢ ܡܘܪܡ ܠܢ ܒܘܪܓܐ ܩܕ ܚܦܩ ܠܥܢܢ̈ܐ ܘܟܘܟܒ̈ܐ، ܘܡܘܕܥܪ ܠܢ ܠܐܕܡ ܒܠܬܪܝ ܢܗܪ̈ܘܬܐ ܣܩܠܐ ܕܦܘܪܕܝܣܐ. ܐܚܢܢ ܡܬܘܪܨ ܠܢ ܕܪܓܘܫܬܐ ܕܙܒܢܐ ܡܒܗܪܐ ܘܡܪܕܘܬܐ، ܘܡܘܢܗܪ ܠܢ ܐܘܪܚܐ ܕܒܪܢܫܐ ܛܠܝܩܐ ܓܘ ܥܡܛܢܘܬܐ، ܘܒܢܐ ܠܢ ܓܫܪܐ ܕܡܡܛܐ ܓܠܓܡܫ ܠܡܬܘܡܝܘܬܐ ܡܢ ܥܠ ܦܬܘ̈ܬܐ ܕܐܝܢܘܡܐ ܐܝܠܝܫ ܡܘܠܕܐ ܕܒܪܝܬܐ. ܙܝܬܐ ܕܩܢܕܝܠܢ ܡܢ ܚܡܘܪܒܝ ܠܟܠܗ ܬܫܥܝܬܐ، ܒܕ ܢܚܐ ܫܡܫܢ ܡܐܪܥܐ ܕܥܫܝܢ̈ܐ ܘܫܡܝܐ ܕܐܠܗܐ، ܟܕ ܐܪܥܐ ܘܫܡܝܐ ܗܠܐ ܡܠܝܬ ܗܘܐ ܠܗܝ ܫܡܐ ܘܫܘܡܗܐ. ܦܪܣ ܠܢ ܙܗܪܝܪ̈ܐ ܕܢܘܓܗܐ ܥܠ ܐܘܦܩܐ ܕܡܬܥܡܪܢܝܬܐ، ܘܡܢ ܡܝܐ ܕܐܦܣܘ ܘܬܝܡܐ ܕܡܘܓܪܐ ܠܢ ܢܗܪܐ ܕܚܝܘܬܐ، ܘܡܢ ܝܘܠܦܢ ܟܘܟܒ̈ܐ ܒܪܐ ܠܢ ܣܘܪܓܕܐ ܘܟܠ ܡܒܥܢܘܬܐ. ܡܢ ܒܘܫ ܟܐܢܘܬܐ ܥܠܡܐ ܣܪܒܢܐ ܓܠܕܐ ܡܘܢܫܐ ܠܗ، ܥܠܡܐ ܣܢܝܢܐ ܡܕܪܐ ܠܐ ܫܠܐ ܠܗ. ܐܦ ܐܢ ܒܫܘܪܝܐ ܕܙܒܢܐ ܡܢ ܡܝܐ ܕܡܪܕܘܬܢ ܫܬܐ ܠܗ، ܓܘ ܢܘܥܐ ܕܚܝܢ ܟܐܦܐ ܒܬܪ ܟܐܦܐ ܟܠ ܐܘܪܚܐ ܕܪܐ ܠܗ. ܐܝܢܐ ܗܪ ܦܝܫ ܠܢ ܘܒܬ ܦܝܫܚ ܚܝ̈ܐ ܗܠ ܝܘܡܐ ܕܩܝܡܬܐ. ܡܪܕܘܬܐ ܕܐܕܝܘܡ ܗܘܝܬܐ ܝܠܗ ܐܠܢ ܘܒܗܘܝܐ ܕܝܢܢܬܐ. ܕܐܟܝ ܝܠܗ ܣܪܒܐ ܘܫܡܛܐ ܠܕܪܓܘܫܬܐ، ܘܗܘ ܚܡܘܪܒܝ ܚܛܝܦܐ ܒܫܡܛܢ̈ܐ ܕܩܢܘܢ̈ܐ ܕܓܢܗ، ܒܚܝܐ ܥܠ ܙܕܩ̈ܐ ܘܥܠ ܡܘܬܐ ܕܩܘܫܬܐ. ܠܐ ܝܠܗ ܡܢ ܬܡܠ، ܠܐ ܝܠܗ ܡܫܘܪܝܬܐ، ܘܠܐ ܝܠܗ ܩܕܡܝܬܐ ܘܐܦ ܠܐ ܐܚܪܝܬܐ. ܓܘ ܢܗܪ̈ܘܬܢ ܡܠܝ̈ܐ ܡܢ ܕܡܐ ܒܓܠܝ ܩܐ ܒܪܝܬܐ. ܟܡܐ ܣܝܦ̈ܐ ܓܠܝ̈ܐ ܘܟܡܐ ܣܝܦ̈ܐ ܛܫܝ̈ܐ، ܒܐܝܕܐ ܕܟܦܘܪ̈ܐ ܘܒܥܠܕܒܒ̈ܐ ܩܫܝ̈ܐ. ܐܩܘܬܢ ܘܠܘܚܢ ܫܪܫܢ ܓܘ ܐܪܥܐ، ܟܕ ܦܝܫ ܠܗܘܢ ܡܫܝ̈ܐ ܘܣܥܪܢ̈ܐ ܛܒܝܒ̈ܐ ܕܐܒܗ̈ܐ ܠܒܝܒ̈ܐ ܓܘ ܓܦܐ ܕܕܐܒ̈ܐ ܦܘܪܦܣܐ ܘܢܫܝܐ. ܡܘܕܝ ܝܠܗ ܐܗܐ ܐܢ ܠܐ ܝܠܗ ܦܢܝܬܐ؟ ܕܐܟܝ ܠܐ ܝܠܗ ܦܢܝܬܐ ܘܐܚܢܢ ܒܢܬܪܐ ܒܐܩܡܐ ܕܬܫܪ̈ܝܐ ܛܪ̈ܦܐ ܕܐܝܠܢ̈ܐ؟ ܕܐܟܝ ܠܐ ܝܠܗ ܦܢܝܬܐ ܘܐܚܢܢ ܒܛܠܩܐ ܒܥܠܥܠܐ ܨܢܝܥܐ ܕܪܒܐ ܫܡܢ̈ܐ؟ ܕܐܟܝ ܠܐ ܝܠܗ ܦܢܝܬܐ ܒܥܩܪܐ ܫܪܫܢ ܘܡܩܘܕܐ ܒܝܬܢ ܘܒܬܠܚܐ ܥܬܩܢ ܒܐܝܕܐ ܕܣܢܝܢ̈ܐ؟ ܠܐ، ܠܐ، ܠܐ ܝܠܗ، ܠܐ ܝܠܗ ܡܬܡܠ ܡܫܘܪܝܬܐ. ܠܐ ܝܢܐ ܡܢ ܐܕܝܘܡ ܕܡܥ̈ܐ ܕܚܒܘܪܐ ܡܢ ܚܫܐ ܒܪܝܙܐ، ܒܕܘܥܬܐ ܕܐܟܪ̈ܐ، ܒܝܬܐ ܕܠܐ ܡܪܐ، ܚܘܪܕܝܐ ܒܢܝܙܐ. ܠܐ ܝܠܗ ܣܘܪܝܐ ܟܠܘ ܕܦܝܫ ܚܒܘܪ، ܘܠܐ ܝܠܗ ܣܡܝܠܐ ܣܟܝܢܬܐ ܣܡܢܬܐ ܓܘ ܠܒܐ ܕܐܬܘܪ، ܘܠܐ ܣܝܦܐ ܨܗܝܐ ܒܛܘܪܐ ܕܗܟܪܝ، ܡܚܝܐ ܥܠ ܪܢܝܐ ܘܡܪܕܘܬܐ ܕܐܫܘܪ. ܐܢ ܟܡܐ ܕܪ̈ܐ ܘܠܐ ܣܒܥ ܠܗ ܣܝܦܐ ܡܠܝܐ ܡܢ ܣܡܐ، ܛܥܝܢܐ ܥܠ ܚܨܢ ܨܠܝܒܐ ܕܣܗܕܘܬܐ ܒܐܠܦ̈ܐ ܕܩܛܠ ܥܡܐ. ܐܝܢܐ ܠܐ ܦܪܩ ܠܢ، ܐܝܢܐ ܠܐ ܦܢܐ ܠܢ، ܙܒܢܐ ܬܡܝܗܐ ܝܠܗ ܡܐܗܐ ܥܪܢܘܬܐ. ܡܐܝܟܐ ܝܠܗ ܐܬܝܬܐ؟ ܡܩܝܐ ܕܛܘܪ̈ܢܐ، ܡܫܪܫ̈ܐ ܥܬܝܩ̈ܐ، ܘܡܢ ܚܠܒܐ ܕܝܡܐ، ܐܦ ܐܢ ܠܐ ܩܛܥ ܠܗ ܫܫܠܬܐ ܕܣܝܦ̈ܐ، ܘܠܐ ܒܪܙ ܠܗ ܕܡܐ. ܒܣܝܡܐ ܪܒܐ ܪܒܝ ܐܢܘܪ. ܕܡܓܕ ܡܠܦܢܐ ܡܒܝܘܢܐ ܝܠܗ ܒܟܠܗ ܐܘܪ̈ܚܬܐ ܕܩܕ ܫܘܕܪܐ ܝܘܬ ܐܗܐ ܐܓܪܬܐ ܩܬܢ، ܡܣܒܒ ܗܘ ܝܘܡܐ ܕܛܠܒ ܠܢ ܩܕ ܪܒܝ ܐܢܘܪ ܗܘܐ ܫܪܝܟܢܐ ܥܡܢ، ܪܒܝ ܐܡܝܪܗ، ܐܢܐ ܠܐ ܝܘܢ ܒܥܝܐ ܐܢܐ ܡܒܝܢܢ، ܠܙܡ ܠܐ ܝܠܗ ܝܕܥܝ ܘܚܙܝ ܠܝ ܘܫܡܥܝ ܠܝ. ܩܐܠܝ ܚܘܫ ܫܡܥܝ ܠܝ، ܐܝܢܐ ܐܢܐ ܒܬ ܣܩܠܢ ܐܓܪܬܝ ܗܕܐ ܩܕ ܐܘܦ ܩܪܝ ܠܗܘܢ ܗܘ ܡܢܕܝ ܕܒܫܡܥܐ ܝܢܐ ܐܘܦ ܡܨܝ ܩܪܝ ܩܕ ܝܠܦܝ ܠܗ ܠܫܢܐ. ܪܒܝ ܐܢܘܪ، ܐܡܐ ܓܘ ܐܡܐ ܝܠܗ ܡܠܦܢܐ ܘܝܠܗ ܢܛܪܢܐ ܕܠܫܢܐ. ܐܝܬܠܢ ܩܘܒܠܛܝܒܘܬܐ ܪܒܬܐ، ܒܣܝܡܐ ܪܒܐ. ܪܒܝ ܣܡܝܪ، ܒܫܝܢܐ ܕܝܠܘܟ. ܒܫܝܢܐ ܠܓܢܟܝ ܒܣܝܡܬܐ. ܗܘܝ ܒܣܝܡܐ ܪܒܝ ܐܢܘܪ ܘܟܠܝܗܝ ܐܢܝ ܝܩܝܪ̈ܐ ܕܫܘܪܟܢܐ ܥܡܢ ܡܢ ܐܬܪܐ ܕܐܘܣܬܪܠܝܐ. ܒܫܪܪܐ ܐܬܘܪ̈ܝܐ ܕܐܘܣܬܪܠܝܐ ܪܒܐ ܟܫܝܪ̈ܐ ܝܢܐ، ܘܐܝܬܠܢ ܪܒܐ ܐܝܩܪܐ ܒܝܗܝ ܘܒܘܬ ܦܘܠܚܢܝܗܝ ܐܘܡܬܢܝ̈ܐ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢ، ܒܥܝܢ ܕܐܡܪܢ ܩܕ ܒܪܥܝܢܝ ܐܝܬ ܬܪܝ ܐܕܫ̈ܐ ܝܢ ܬܪܝ ܦܨܠ̈ܐ ܕܣܗܕ̈ܐ. ܐܝܬ ܣܗܕ̈ܐ ܕܝܢܐ ܢܝܚܐ، ܕܝܢܐ ܦܝܫܐ ܦܪܝܡܐ ܝܢ ܩܛܝܠܐ، ܘܐܝܬ ܣܗܕ̈ܐ ܚܝ̈ܐ. ܘܣܗܡܐ ܙܘܕܐ ܢܩܒܐ ܝܠܗ ܗܝ ܣܗܕܬܐ، ܝܥܢܝ ܕܝܠܗ ܒܣܗܕܐ ܘܐܝܢ ܥܝܢܐ ܦܬܝܚܐ. ܐܝܟ ܕܒܚܙܝܐ ܝܘܚ ܘܚܙܝܐ ܝܘܚ ܓܘ ܬܫܥܝܬܐ ܕܡܢܬܐ ܕܒܢܝ̈ ܐܘܡܬܢ، ܟܕ ܐܚܢܢ ܝܘܚ ܟܘܪܕܝ̈ܐ ܒܫܒܒ̈ܐ ܨܗܝ̈ܐ ܕܡܐ، ܐܢ ܗܘܝ ܬܘܪܟܝܐ، ܐܢ ܗܘܝ ܩܘܪܕܝܐ، ܥܪܒܝܐ ܝܢ ܗܘܫܪܐ. ܐܢܐ ܠܐ ܝܠܗ ܢܝܫܝ ܕܐܡܪܢ ܟܠܗ ܐܗܐ ܥܡܐ، ܐܢ ܗܘܝ ܩܘܪܕܝܐ، ܥܪܒܝܐ، ܟܠܗ ܝܢܐ ܩܛܘܠܐ ܘܨܝܢ̈ܐ ܕܕܡܐ، ܒܣ ܐܚܢܢ ܚܙܐ ܠܢ ܐܢܝ ܕܩܡ ܩܛܠܝ ܠܢ ܟܡܐ ܝܠܗ ܡܢܝܢܐ ܗܢ ܠܐ ܝܕܥܚ. ܘܓܘ ܐܢܝ ܟܝܢܐ ܕܐܢܝ ܦܪ̈ܨܘܦܐ ܠܐ ܝܠܗ ܗܪ ܩܛܠܬܐ ܕܚܕ ܥܡܐ، ܒܠ ܡܓܪܘܒܐ ܝܢܐ ܒܐܘܪܚܐ ܕܓܢܗ ܩܐ ܫܡܛܬܐ ܕܫܡܐ ܘܫܡܛܬܐ ܕܐܝܩܪܐ. ܩܐ ܛܘܦܣܐ، ܐܝ ܢܩܒܐ ܕܦܐܫ ܒܒܐ ܕܝܗ ܘܐܚܘܢܐ ܒܪܘܢܐ ܩܛܝܠܐ ܩܡ ܥܝܢܐ، ܘܐܝܢ ܚܛܝܦܬܐ ܘܢܘܒܠܬܐ ܒܐܢܝ ܩܛܘܠܐ ܕܐܚܘܢܘ̈ܬܐ ܘܒܬ ܚܝܐ ܡܢܝܗܝ، ܒܫܩܠܝ ܠܗ ܒܚܝܠܐ ܘܢܒܠܝ ܠܗ. ܐܝܐ ܢܩܒܐ ܝܠܗ ܣܗܕܬܐ، ܐܝܐ ܝܠܗ ܚܝܘܬܐ ܕܝܗ ܒܘܫ ܩܫܝܬܐ، ܒܘܫ ܥܣܩܐ ܡܢ ܗܘ ܣܗܕܐ ܝܢ ܐܝ ܢܩܒܐ ܕܝܠܗ ܒܣܗܕܐ ܒܡܘܬܐ ܘܡܢܝܘܚܐ. ܩܐ ܗܕܟܐ ܒܗܘ ܝܘܡܐ، ܠܐ ܗܪ ܩܐ ܣܗܕܢ ܒܥܝܢ ܡܚܙܢ ܚܕ ܐܝܩܪܐ ܦܪܝܫܐ ܩܐ ܢܩܒܐ ܐܬܘܪܝܬܐ ܕܥܒܝܪܬܐ ܝܠܗ ܓܘ ܗܕܟܐ ܐܟܢܘܬܐ. ܐܗܐ ܢܩܒܐ، ܐܗܐ ܕܝܠܗ ܒܪܥܝܢܝ ܝܠܗ ܒܕܪܓܐ ܕܡܠܐܟ̈ܐ. ܝܠܗ ܩܕܝܫܬܐ. ܐܦܢ ܒܥܠܕܒܒܢ ܒܚܫܒܐ ܝܠܗ ܩܕ ܫܡܛܐ ܝܢܐ ܠܐܝܩܪܐ ܕܢܩܒܐ ܐܬܘܪܝܬܐ، ܐܝܢܐ ܠܐ، ܐܝܩܪܐ ܕܢܩܒܐ ܐܬܘܪܝܬܐ ܒܘܫ ܒܙܝܕܐ ܝܠܗ، ܣܒܒ ܢܩܒܐ ܐܬܘܪܝܬܐ ܒܝܗܒܠܐ ܝܠܗ ܗܘ ܕܒܚܐ ܒܘܫ ܓܘܪܐ، ܓܘ ܗܘܝܠܬܐ ܝܠܗ ܓܘ ܬܫܥܝܬܐ ܒܚܙܝܐ ܝܘܚ ܓܘ ܟܠܝܗܝ ܪ̈ܕܘܦܝܐ ܘܩܛܠܐ ܕܐܬܝܢܐ ܒܢܝ̈ ܥܡܢ. ܐܝܢܐ ܡܘܕܟܪܝ ܡܢ ܩܕܡ ܥܕܢܐ، ܐܢܝ ܥܡ̈ܐ ܫܒܒ̈ܐ ܗܠܒܬ ܠܐ ܗܘܝ ܟܠܝܗܝ ܩܛܘܠܐ، ܐܝܬ ܓܘܝܗܝ ܐܢܫ̈ܐ ܕܐܝܬܢ ܬܝܪܬܐ ܐܢܫܝܬܐ، ܐܢܫ̈ܐ ܕܐܝܬܢ ܪܓܫܐ ܐܢܫܝܐ. ܘܩܐ ܛܘܦܣܐ، ܓܘ ܩܛܠ ܥܡܐ ܕܦܠܫܐ ܩܕܡܝܐ ܘܐܝܡܢ ܕܐܬܘܪ̈ܝܐ ܥܪܩܢܐ ܘܚܕܟܡܐ ܦܝܫܝ ܦܪܝܡܐ، ܐܝܬ ܗܘܐ ܒܢܬ̈ܐ ܘܝܠ̈ܐ ܙܥܘܪ̈ܐ ܕܦܝܫܢܐ ܕܠܐ ܐܒܗ̈ܐ، ܘܦܝܫܢܐ ܡܘܩܡܐ، ܫܩܝܠܐ ܘܡܘܩܡܐ ܒܟܠ ܦܬܐ ܩܘܪܕܝܐ. ܘܐܕܝܘܡ ܝܘܡܐ ܐܝܬ ܚܕ ܡܢܝܢܐ ܠܐ ܝܕܥܚ ܟܡܐ ܝܠܗ، ܕܒܩܪܝܐ ܝܢܐ ܓܢܝܗܝ ܐܬܘܪ̈ܝܐ ܡܫܠܡܢ̈ܐ. ܣܒܒ ܩܡܢܐ ܓܘ ܒܝܬܘܬܐ ܩܘܪܕܝܬܐ ܗܠܒܬ ܫܩܠ ܠܗܝ ܬܘܕܝܬܐ ܡܫܠܡܢܬܐ، ܘܐܕܝܘܡ ܝܢܐ ܓܘ ܐܬܪܐ ܕܬܘܪܟܝܐ. ܘܐܢܝ ܡܘܕܘܝܐ ܝܢܐ ܩܕ ܐܬܘܪ̈ܝܐ ܝܢܐ، ܘܐܝܬ ܚܕ ܦܬܐ ܓܘ Facebook ܒܫܡܐ ܕAssyrian، Muslim Assyrian، ܐܬܘܪ̈ܝܐ ܡܫܠܡܢ̈ܐ. ܘܗܠܒܬ ܐܢܝ ܝܢܐ ܢܘܓ̈ܐ ܕܢܘܓ̈ܐ ܝܢ ܢܘܓ̈ܐ ܕܒܢܘܢ̈ܐ ܕܐܢܝ ܕܦܝܫܠܗܝ ܦܪܝܡܐ، ܐܢ ܐܬܘܪ̈ܝܐ ܕܦܝܫܢܐ ܦܪܝܡܐ، ܦܝܫܢܐ ܩܛܝܠܐ، ܦܝܫܢܐ ܥܪܝܩܐ، ܦܝܫܠܗ ܥܪܝܩܐ. ܘܐܢܝ ܒܝܕܥܝܐ ܝܢܐ ܘܫܡܝܥܐ ܝܢܐ ܡܢ ܐܒܗ̈ܝ ܘܡܢ ܣܒܝ ܐܝܐ ܗܡܙܡܬܐ ܡܕܥܢܘܬܐ ܚܫܬܐ ܝܠܗ ܡܢ ܝܘܒܠܐ ܠܝܘܒܠܐ ܩܕ ܐܚܬܘܢ ܝܘܬܘܢ، ܐܚܢܢ ܝܘܚ ܐܬܘܪ̈ܝܐ ܘܡܘܕܘܝܐ ܝܢܐ ܒܐܬܘܪܝܘܬܝܗܝ. ܗܠܒܬ ܫܩܠ ܠܗ ܬܘܕܝܬܐ ܡܫܠܡܢܬܐ ܘܠܐ ܝܠܗ ܗܘܓܐ ܕܕܪܝ ܦܝܫܝ ܡܫܝܚܝ̈ܐ. ܐܚܢܢ ܟܣܠܢ ܐܢܝ ܐܬܘܪ̈ܝܐ ܝܢܐ ܘܐܢܝ ܝܢܐ ܒܢܘܢ̈ܐ ܘܢܘܓ̈ܐ ܕܐܢܝ ܓܢܒܪ̈ܐ ܣܗܕ̈ܐ ܐܬܘܪ̈ܝܐ ܕܦܝܫܢܐ ܕܒܝܚܐ ܓܘ ܦܠܫܐ ܩܕܡܝܐ ܒܙܒܢܐ ܕܣܝܦܐ ܝܢ ܣܝܦܘ ܕܐܡܪܚ ܠܗ. ܐܗܐ ܡܢܗܪܬܐ ܪܒܐ ܚܫܝܚܬܐ ܝܗܘܐ ܕܡܕܢ ܗܘܐ ܠܗ ܘܪܥܝܢܝ ܦܪܨܘܦܝܐ ܗܠܒܬ. ܗܕܝܐ ܒܬ ܐܙܠܚ ܠܩܕܡܐ ܓܘ ܚܘܪܙܢ، ܘܐܝܬܠܢ ܚܕܐ ܐܓܪܬܐ ܡܢ ܐܡܢܐ ܚܩܝܪܐ، ܐܡܢܐ ܡܫܡܗܐ ܫܡܘܐܝܠ ܒܝܬ ܝܘܢܝܣ، ܐܦ ܗܘ ܡܢ ܡܕܝܢܬܐ ܕܣܝܕܢܝ ܐܬܪܐ ܕܐܘܣܬܪܠܝܐ، ܟܕ ܡܘܕܟܪܗ ܚܬܐ ܓܢܐ ܡܢ ܩܕܡ ܥܕܢܐ، ܗܕܝܐ ܒܠܝܠܐ ܝܠܗ ܝܢ ܩܕܡܬܐ ܪܒܐ ܓܠܕܐ ܓܘ ܐܬܪܐ ܕܐܘܣܬܪܠܝܐ، ܘܩܕܡܬܐ ܝܠܗ، ܘܐܢܝ ܝܩܝܪ̈ܐ ܠܐ ܡܨܝ ܕܫܪܟܝ ܗܘܘ ܥܡܢ، ܡܢ ܗܕܟ ܡܫܘܕܪܝ ܐܓܪ̈ܝܬܝܗܝ ܒܐܘܪܚܐ ܕvideo. ܗܕܝܐ ܒܬ ܫܡܥܚ ܥܠ ܐܓܪܬܐ ܕܐܡܢܐ ܡܘܚܒܐ ܫܡܘܐܝܠ ܒܝܬ ܝܘܢܝܣ. ܨܕܪܝ ܚܫܢܐ، ܝܐ ܫܠܕܝ ܚܦܝܩܐ، ܝܐ ܫܠܕܝ ܚܦܝܩܐ ܠܥܦܪܐ ܕܡܢܐ، ܒܫܡܥܐ ܝܘܬ ܠܩܠܝ، ܒܫܡܥܐ ܝܘܬ ܠܩܠܝ ܛܡܝܪܐ، ܚܢܝܩܐ، ܓܘ ܠܝܠܝ ܚܫܟܢܐ. ܒܪܥܫܐ ܝܘܬ ܠܫܩܝܬܐ ܕܕܡܥ̈ܐ ܕܒܓܪܝܐ ܝܢܐ ܡܢ ܟܠ ܥܝܢܐ. ܒܪܘܢܝ، ܒܪܘܢܝ، ܥܡ ܟܠ ܢܛܦܬܐ ܕܕܡܘܟ ܓܪܝܬܐ، ܒܫܘܦܐ ܕܟܠ ܓܘܠܐ ܡܚܝܬܐ، ܥܡ ܟܠ ܝܘܡܐ ܘܐܬܢ ܥܠ ܥܦܪܐ ܚܦܝܩܐ، ܠܐ ܪܘܚܝ، ܠܐ ܓܢܝ ܫܠܝܬܐ، ܘܐܬܢ ܪܚܩܐ ܬܢܚܬܐ ܓܘ ܨܕܪܝ ܫܒܝܩܐ. ܒܪܘܢܝ، ܒܫܡܥܐ ܝܘܬ ܠܩܠܝ، ܒܫܡܥܐ ܝܘܬ ܠܩܠܝ، ܒܙܡܪܐ ܝܘܢ ܙܡܝܪܬܘܟ ܚܠܝܬܐ، ܘܟܠ ܠܝܠܐ ܘܐܢܐ ܓܘ ܫܘܝܬܘܟ ܕܡܝܟܬܐ. ܟܠ ܠܝܠܐ ܘܐܢܐ ܓܘ ܫܘܝܬܘܟ ܕܡܝܟܬܐ، ܘܫܟܠܘܟ ܓܘ ܐܝܕܝ، ܓܘ ܥܝܢܝ، ܥܠ ܣܦܘ̈ܬܝ، ܓܘ ܨܕܪܝ ܚܦܩܬܐ. ܝܕܥܢ ܝܐ ܟܢܝ، ܝܕܥܢ ܝܐ ܟܢܝ ܡܘܚܢܝܐ ܝܘܬ ܡܢܝ. ܝܕܥܢ ܒܛܠܒܐ ܝܠܗ ܪܘܚܘܟ ܕܚܒܩܐ ܠܕܪ̈ܥܢܢܝ. ܡܪܐ ܕܟܡܐ ܫܢ̈ܐ ܥܒܝܪܗܘܢ ܡܢ ܙܒܢܝ ܘܐܬܢ ܪܚܩܐ. ܣܦܪܐ ܝܘܬ، ܣܦܪܐ ܝܘܢ، ܣܦܪܬܝ ܐܘܪܩܠܐ. ܦܪܦܘܠܐ ܝܘܢ، ܣܦܘ̈ܬܝ ܡܢ ܦܪܦܠܬܐ ܫܦܠܗ. ܒܟܝܐ ܝܘܢ، ܥܝܢ̈ܬܝ ܡܢ ܕܡܥ̈ܐ ܕܚܫܐ ܣܡܝܠܐ. ܟܠ ܩܕܡܬܐ، ܟܠ ܩܕܡܬܐ، ܝܘܡܐ ܚܕܬܐ، ܫܡܫܐ ܙܪܩܐ. ܓܫܩܬܝ ܠܬܪܥܐ ܓܫܩܐ، ܨܠܡܬܐ ܕܦܪܨܘܦܘܟ ܚܙܝܐ، ܪܚܛܢ ܕܚܒܩܢܘܟ ܚܠܝܐ. ܓܫܩܬܝ ܠܬܪܥܐ ܓܫܩܐ، ܨܠܡܬܐ ܕܦܪܨܘܦܘܟ ܚܙܝܐ، ܪܚܛܢ ܕܚܒܩܢܘܟ ܚܠܝܐ. ܐܝܢܐ ܕܪ̈ܥܢܢܝ ܫܒܘܩ ܡܢ ܨܕܪܝ ܣܦܝܩܐ ܘܒܠܝܐ، ܠܐ ܚܒܩܐ ܠܦܪܨܘܦܘܟ ܚܠܝܐ. ܒܪܘܢܝ، ܐܝܬ ܗܘܐ ܚܕ ܚܠܡܐ ܚܝܐ ܓܘ ܫܘܝܬܐ ܕܚܝܝ، ܡܐܝܟ ܚܕ ܨܒܝܐ ܛܠܝܐ، ܡܐܝܟ ܣܗܪܐ ܚܕܝܐ، ܓܘ ܥܘܡܩܐ ܕܠܝܠܝ ܫܠܝܐ. ܐܝܬ ܗܘܐ ܦܘܢܕܐ، ܐܝܬ ܗܘܐ ܦܘܢܕܐ ܒܗܪܢܐ، ܓܘ ܗܝܟܠܐ ܕܥܝܢ̈ܬܝ ܬܘܦܝܐ. ܙܡܝܪܬܐ ܕܒܢܝܣܢ̈ܐ، ܫܡܘܟ ܠܣܦܬܐ ܕܟܠ ܚܡܬܐ، ܐܠܦ̈ܐ ܕܓܗ̈ܐ ܬܢܝܐ. ܒܪܘܢܝ، ܒܪܘܢܝ، ܐܝܬ ܗܘܐ ܒܪܘܢܝ، ܐܝܬ ܗܘܐ ܝܟܢܝ ܚܠܝܐ. ܒܪܘܢܝ، ܥܝܢܝ ܠܒܝܬ ܩܒܘܪ̈ܐ ܢܦܠܐ، ܓܘ ܝܘܡܝ، ܓܘ ܠܝܠܝ، ܠܓܘܠܦܐ ܕܚܘܠܡܢܝ، ܩܒܪܘܟ ܒܚܙܝܐ. ܒܪܘܢܝ، ܥܝܢܝ ܠܒܝܬ ܩܒܘܪ̈ܐ ܢܦܠܐ، ܓܘ ܝܘܡܝ، ܓܘ ܠܝܠܝ، ܠܓܘܠܦܐ ܕܚܘܠܡܢܝ، ܩܒܪܘܟ ܒܚܙܝܐ. ܠܝܛܐ، ܓܢܢܐ، ܡܚܝܐ ܠܓܢܝ ܘܒܚܝܐ. ܒܨܦܬܝ، ܒܛܦܪܝܬܝ، ܚܦܪܐ ܥܦܪܐ، ܦܬܚܐ ܬܪܥܐ، ܓܘ ܠܒܐ ܕܐܪܥܐ، ܡܪܢ ܒܠܟܬ ܪܫܐ ܕܡܫܢܬܐ ܕܡܘܬܐ ܣܪܝܐ، ܡܪܢ ܒܠܟܬ ܫܡܥܢ ܩܠܘܟ، ܩܪܬ ܒܫܡܝ، ܐܡܪܬ ܝܡܝ، ܐܢܐ ܚܠܦܘܟ. ܫܒܘܩ ܠܝ ܕܗܘܝܢ ܢܕܪܐ ܩܬܘܟ. ܘܗܘܝܬܘܢ ܒܣܝܡ̈ܐ ܪܒܐ، ܐܝܬ ܠܝ ܣܒܪܐ ܩܡ ܡܚܒܝܬܘܢ ܠܗ. Дайте Агнес ссылку. ܗܘܝܬ ܒܣܝܡܐ ܪܒܐ ܪܒܐ ܐܚܘܢܐ ܫܐܘܠ. ܐܝܟ ܕܚܙܐ ܠܢ، ܡܝܩܪܐ ܫܐܘܠ ܠܐ ܝܠܗ ܐܡܢܐ ܡܗܝܪܐ ܒܠܚܘܕ، ܒܠ ܝܠܗ ܐܦ ܡܚܘܪܐ ܡܗܝܪܐ. ܗܘܝܬ ܪܒܐ ܒܣܝܡܐ. ܦܩܕ، ܡܝܩܪܬܐ ܓܢܐ. ܒܣܝܡܐ ܪܒܐ ܡܝܩܪܐ ܫܡܘܐܝܠ، ܟܠ ܚܘܒܝ ܘܐܝܩܪܝ، ܒܣܝܡܐ. ܦܪ̈ܓܢܢ ܡܘܚܒ̈ܐ، ܒܣܦܪܐ ܝܘܚ ܩܕ ܥܡܢ ܗܘܝܐ ܡܝܩܪܬܐ ܐܓܢܣ ܡܢ New Zealand، ܪܒܝܬܐ ܐܓܢܣ ܐܝܣܩ، ܐܘܡܢܬܐ، ܥܒܘܕܬܐ ܟܫܝܪܬܐ، ܐܝܢܐ ܐܝܬܠܗ ܟܬܪܐ، ܠܐ ܝܠܗ ܡܨܝܐ ܦܬܚܐ ܠܗ link ܕܒܪܢܡܐ ܕܝܢ. ܡܝܩܪܬܐ ܐܓܢܣ، ܐܢ ܒܫܡܥܐ ܝܘܬ ܩܬܢ، ܫܘܕܪܚ ܠܗ link ܚܕܬܐ، ܦܬܘܚ ܠܗ ܩܕ ܗܘܝܬ ܥܡܢ. ܪܒܐ ܪܒܐ ܒܥܝܚ ܩܕ ܗܘܝܬ ܥܡܢ. ܦܪ̈ܓܢܢ ܡܘܚܒ̈ܐ، ܚܕܟܡܐ ܝܘܡܢ̈ܐ ܩܕܡ ܐܕܝܐ ܡܝܩܪܬܐ ܐܓܢܣ ܫܘܕܪܗ ܩܬܝ video، ܘܫܘܕܪܐ ܠܗ ܨܘܪ̈ܝܬܐ، ܘܟܠܗ ܗܘܙܪܐ ܠܗ ܪܒܐ ܫܦܝܪܐ. ܐܝܢܐ ܡܢ ܒܬܪ ܗܕܐ ܗܘܡܙܡ ܠܢ، ܐܡܪܐ ܒܥܝܢ ܫܪܟܢ ܓܘ ܚܘܪܙܐ ܚܝܐ، ܒܥܝܢ ܗܡܙܡܢ ܥܡܘܟܘܢ، ܒܥܝܢ ܗܡܙܡܢ ܥܡ ܚܙܝܢ̈ܐ ܘܫܡܥܢ̈ܐ. ܠܐ ܗܘܝܐ video، ܗܘܝܢ ܥܡܘܟܘܢ ܒܪܘܚܐ ܘܒܠܒܐ ܘܒܟܠ ܡܢܕܝ. ܡܝܩܪܬܐ ܐܓܢܣ، ܪܒܐ ܒܬ ܚܕܚ ܐܢ ܦܬܚܬ ܠܗ link ܗܘܝܬ ܥܡܢ. ܐܢ ܠܐ ܡܨܝܬ ܦܬܚܬ ܠܗ، ܗܝ ܥܕܢܐ ܐܓܪܬܟ ܒܬ ܡܚܙܚ ܠܗ. ܠܐ ܝܘܢ ܒܝܕܥܝܐ ܐܕܝ. ܣܒܪܐ، ܐܝܬܠܢ ܣܒܪܐ ܕܐܗܐ ܩܛܪܐ ܒܬ ܫܪܐ ܘܒܬ ܗܘܝܐ ܡܝܩܪܬܐ ܐܓܢܣ ܥܡܢ ܦܪܨܘܦܐܝܬ. ܡܝܩܪܬܐ ܐܓܢܣ ܠܐ ܝܠܗ ܡܨܝܐ ܦܬܚܐ ܠܗ. ܕܘܠܗ ܟܬܝܒܬܐ ܝܠܗ ܩܬܝ، ܐܝܬܠܗ ܟܬܪܐ ܒܦܬܚܬܐ ܕvMix. Александр, покажите видео, пожалуйста. ܚܙܚ ܠܗ video ܕܡܝܩܪܬܐ ܐܓܢܣ. ܒܣܝܡܬܐ ܪܒܐ ܒܟܠ ܚܘܒܢ. ܥܠ ܪ̈ܘܚܘܬܐ ܕܣܗܕ̈ܢ ܐܬܘܪ̈ܝܐ ܓܘ ܟܠ ܚܕ ܙܒܢܐ ܘܓܘ ܟܠ ܚܕ ܫܘܦܐ، ܐܢܝ ܕܦܝܫ ܠܗܘܢ ܕܒܝܚܐ ܚܝ̈ܐ ܥܠ ܡܪܡܬܐ ܘܚܩܪܐ ܕܫܡܐ ܐܬܘܪܝܐ ܘܚܡܝܬܐ ܕܦܪܨܘܦܐ ܐܬܘܪܝܐ ܒܟܠ ܐܝܩܪܐ. ܐܕܝܘܡ ܝܘܢ ܥܡܘܟܘܢ ܐܘܦ ܐܢܐ ܩܕ ܫܪܟܢ ܓܘ ܕܐܗܐ ܚܘܪܙܐ ܕܝܘܡܐ ܕ7 ܒܛܒܚ، ܕܩܐ ܝܗܒܠܬܐ ܕܠܒܐ ܩܐ ܐܘܕܠܐ، ܩܕ ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܥܕܬܐ، ܘܐܘܪܚܐ ܕܐܕܝܘܡ ܩܕ ܐܢܐ ܦܪܝܫܬܘܢ ܩܕ ܫܪܟܢ ܓܘ ܕܐܗܐ ܚܘܪܙܐ ܝܗܘܐ ܒܡܚܙܝܬܐ ܕܚܕܟܡܐ ܨܘܪ̈ܝܬܐ ܫܟܠܐ ܦܝܫܐ ܝܠܗ ܓܪܝܫܐ ܒܝܬ ܐܝܕܐ، ܠܡܚܙܝܬܐ ܕܚܕܟܡܐ ܡܢ ܕܐܢ ܚܘܙܕܓܐ ܕܝܠܗ ܡܛܝܐ ܠܒܢܝ̈ ܥܡܢ ܐܬܘܪܝܐ، ܕܩܕ ܠܝܬ ܗܘܐ ܠܗܘܢ ܗܝܟ ܓܢܗܐ، ܗܝܟ ܚܛܝܬܐ، ܠܐ ܝܗܘܐ ܥܒܝܕܐ ܗܝܟ ܡܢܕܝ ܓܠܛܐ، ܐܠܐ ܩܕ ܝܗܘܐ ܐܬܘܪܝܐ، ܥܒܝܪܐ ܝܠܗ ܓܘ ܪܒܐ ܓܘܢܓܪ̈ܐ، ܦܝܫܐ ܝܠܗ ܩܛܝܠܐ، ܦܝܫܐ ܝܠܗ ܓܘܢܓܪܐ، ܦܝܫܐ ܝܠܗ ܛܪܝܕܐ، ܦܝܫܐ ܝܠܗ ܡܘܣܠܝܐ، ܩܐ ܒܘܬ ܚܕ ܡܢܕܝ ܐܚܟܝ ܕܝܗܘܐ ܝܢ ܟܪܣܛܝܢܐ ܝܢ ܐܬܘܪܝܐ. ܠܘܚܐ ܩܕܡܝܬܐ ܐܝܢ ܩܕ ܪܒܐ ܐܝܬ ܠܗ ܚܕ ܫܘܦܐ ܪܒܐ ܦܪܝܫܐ ܟܣܠܝ ܐܝܢ ܕܝܠܗ، ܗܠܒܬ، ܚܕ ܡܢܕܝ ܦܝܫܐ ܚܙܝܐ ܪܒܐ ܫܟܠܐ ܡܢ ܫܢܬܐ ܕ1915 ܐܝܢ ܕܝܗܘܐ ܬܫܥܐ ܢܩܒ̈ܐ ܦܝܫܐ ܝܗܘܐ ܡܚܝܐ ܠܙܩܝܦܐ. ܐܝܢ ܕܝܗܘܐ ܢܩܒܐ ܐܬܘܪܝܬܐ، ܢܫܐ ܐܬܘܪܝܬܐ، ܐܪܡܢܝܬܐ ܘܓܪܝܓܝܬܐ. So ܐܢܐ ܢܩܒ̈ܐ ܠܝܬ ܗܘܐ ܠܗܘܢ ܗܝܟ ܓܢܗ̈ܐ، ܠܝܬ ܗܘܐ ܠܗܘܢ ܗܝܟ ܚܛܝܬܐ. ܐܚܟܝ ܝܗܘܐ ܝܡܘ̈ܬܐ، ܝܗܘܐ ܒܢܬ̈ܐ، ܝܗܘܐ، ܐܝܢܐ ܦܝܫܐ ܝܠܗ ܡܚܝܐ ܠܙܩܝܦܐ ܘܓܘܢܓܪ̈ܐ، ܝܥܢܝ ܚܙܝܐ ܓܘܢܓܪ̈ܐ، ܚܙܝܐ ܟܠܦܬ ܕܝܗ، ܒܢܘܢ̈ܗ، ܟܠ ܓܢܓܘܪ̈ܐ ܩܡ ܐܢܐ، ܝܥܢܝ ܒܘܫ ܓܘܢܓܪܐ ܦܝܫܐ ܝܠܗ، ܟܠ ܡܢܕܝ ܡܘܚܙܝܐ ܝܠܗ ܐܠܗ، ܝܥܢܝ ܙܚܡܬܘܬܐ ܪܒܐ ܓܘܪܬܐ ܫܩܝܠܐ ܝܠܗ. ܗܪ ܗܕܟ ܓܘ ܕܐܗܐ ܣܝܣܐ ܩܐ ܗܕܟ ܐܢ ܒܚܙܝܐ ܝܬܘܢ ܓܘ ܫܡܝܐ ܘܐܪܥܐ ܩܕ ܟܠܗ ܗܘܐ ܠܗ ܫܥܫܬܐ ܩܕ ܠܕܗܘ ܡܢܕܝ ܕܝܠܗ ܗܘܝܐ ܠܕܐܢܐ ܢܫ̈ܐ. ܓܘ ܕܐܗܐ ܣܝܕܐ ܕܐܗܐ ܠܘܚܐ ܐܢ ܡܚܙܘܝܐ ܝܘܢ ܩܕ ܐܢ ܬܠܬܐ ܓܘܢܩ̈ܐ ܓܘ ܫܢܬܐ 2015، ܝܥܢܝ ܒܬܪ 100 ܫܢ̈ܐ. ܒܬܪ ܩܛܠܐ ܕܐܢܐ ܝܡܘ̈ܬܐ، 2015، ܦܝܫܐ ܝܠܗ ܪܗܝܒܝܐ ܥܕܢܐ ܕܥܒܝܪܗ ܠܡܬܘ̈ܬܐ ܕܣܘܪܝܐ ܘܩܡ ܡܣܦܩܝ ܠܗܘܢ ܡܢ ܐܬܘܪ̈ܝܐ ܕܓܢܗ، ܘܪܒܐ ܡܢܗ ܦܝܫܐ ܝܠܗ ܕܒܝܩܐ ܓܘ ܐܣܝܪ̈ܐ، ܪܒܐ ܡܢܗ ܘܕܠܐ ܗܝܟ ܓܢܗܐ ܚܕ ܓܗܐ ܐܚܪܬܐ. So، ܐܢܐ ܬܠܬܐ ܓܘܢܩ̈ܐ ܦܝܫܐ ܝܠܗ ܪܒܐ ܗܘܐ ܦܪ̈ܝܫܐ ܘܨܦܝܝ ܘܩܪܝܐ ܘܝܠܝܦܐ ܘܐܝܬ ܗܘܐ ܠܗܘܢ ܫܘܦܐ ܓܘ ܒܢܝ̈ ܐܘܡܬܢ، ܗܝܟ ܕܠܐ ܓܢܗܐ، ܦܝܫܐ ܝܠܗ ܐܘܦ ܐܢܐ ܩܛܝܠܐ، ܐܘܦ ܐܝܟ ܕܐܡܪܚ ܐܦ ܚܕ ܛܪܦܬܐ ܕܥܝܢܐ ܠܐ ܝܠܗ، ܩܛܘܠܐ ܠܐ ܝܠܗ ܬܘܚܡܢܐ. ܩܛܝܠܐ ܘܐܢܐ ܝܗܘܐ ܐܢܐ ܘܓܕ ܕܐܢܝ ܝܡܘ̈ܬܐ ܕܝܗܘܐ ܫܢܬܐ ܕ1915 ܦܝܫܐ ܡܚܝܐ ܠܙܩܝܦܐ. ܝܥܢܝ ܡܨܚ ܐܡܪܚ ܐܢ ܙܘܕܐ ܡܢ 170 ܫܢ̈ܐ ܐܚܢܝ ܒܢܝ̈ ܥܡܢ ܐܬܘܪܝܐ ܒܥܒܪܐ ܝܠܗ continuous genocide، ܝܥܢܝ ܩܛܠܬܐ ܕܥܡܐ ܐܬܘܪܝܐ، ܥܠܬܐ ܕܦܫܡܬܐ ܝܠܗ ܐܝܢܐ ܗܘܝܬܐ ܝܠܗ ܚܕ ܡܢܕܝ ܥܝܕܝܐ ܓܘ ܐܢܐ ܫܢ̈ܐ ܐܚܪ̈ܝܐ، ܝܥܢܝ ܟܠ 10، 15، 20 ܫܢ̈ܐ ܒܚܙܝܐ ܐܝܬ ܚܕ ܓܘܢܚܐ ܓܘܪܐ ܗܘܝܐ ܝܠܗ ܩܕ ܒܚܣܪܐ ܝܘܚ ܪܒܐ ܡܢ ܒܢܝ̈ ܥܡܢ. ܝܥܢܝ ܒܪ̈ܝܢܬܢ ܠܐ ܝܠܗ ܡܢܝܘܚܐ، ܝܥܢܝ ܦܓܪܢ ܠܐ ܝܠܗ ܡܢܝܘܚܐ، ܝܥܢܝ ܗܠܐ ܐܚܢܢ ܓܘܢܓܪܐ ܕܐܒܗ̈ܢ ܗܠܐ ܝܘܚ ܪܝܫܐ ܝܠܗ ܓܘ ܦܓܪܢ، ܐܬܝܐ ܝܠܗ ܐܘܦ ܕܓܢܢ ܘܐܘܦ ܕܒܢܘܢ̈ܢ، ܐܘܦ ܝܥܢܝ ܠܐ ܚܕܝܐ ܡܢ ܒܬܪ. So ܐܚܢܢ ܓܘ ܕܐܗܐ ܝܘܡܐ ܠܐ ܝܘܚ ܛܠܒܐ ܩܕ ܗܘܐ ܠܢ ܫܩܠܚ ܬܘܠܐ ܡܢ ܕܐܗܐ ܡܢܕܝ، ܐܠܐ ܝܠܗ ܩܕ ܝܠܦܚ ܡܢ ܕܐܢܐ ܓܘܪ̈ܒܐ ܕܥܒܪܚ ܓܘܗ، ܩܕ ܠܐ ܥܒܕܚ ܗܪ ܗܘ ܡܢܕܝ ܕܝܠܗ ܗܘܝܐ، ܩܕ ܠܐ ܐܬܝ ܗܪ ܐܢ ܚܘܙܕܓܐ ܒܪܫܢ. ܝܥܢܝ ܓܪܓ ܝܠܦܚ ܡܢ ܓܘܪ̈ܒܐ ܕܝܢ ܘܝܥܢܝ ܐܢܫ̈ܐ ܐܢ ܦܪ̈ܝܫܐ ܐܢ ܥܠܢ̈ܐ ܕܓܘ ܒܢܝ̈ ܐܘܡܬܐ ܕܝܢ ܓܪܓ ܦܪܫܝ ܠܗܘܢ ܚܕ ܐܘܪܚܐ ܦܪܝܫܬܐ ܘܨܦܝܝ ܩܕ ܚܡܝ ܠܗ ܗܘ ܦܪܨܘܦܐ ܕܝܠܗ ܦܝܫܐ ܒܟܠ ܐܝܩܪܐ ܗܠܒܬ. ܝܥܢܝ ܐܚܢܢ ܐܬܘܪ̈ܝܐ ܗܘ ܡܢܕܝ ܕܐܝܬܠܢ ܒܣܝܡܐ ܝܠܗ ܐܝܩܪܐ ܕܓܢܢ، ܗܝܟ ܠܐ ܫܡܛܚ ܠܗ ܩܐ ܒܘܬ ܗܝܟ ܡܢܕܝ. ܗܪ ܗܕܟ ܓܘ ܕܐܗܐ ܠܘܚܐ ܐܚܪܬܐ ܡܚܙܘܝܐ ܝܘܢ ܩܕ ܝܥܢܝ ܦܪܫܬܐ ܕܥܡܐ ܡܢ ܐܬܪܐ، ܕܐܟܝ ܝܠܗ ܦܝܫܐ ܡܘܪܩܐ ܓܘ ܟܠ ܚܕ ܙܒܢܐ ܚܕ ܓܗܐ ܐܚܪܬܐ. ܪܒܐ ܡܢ ܡܬܘ̈ܬܐ ܕܐܬܘܪ̈ܝܐ ܬܪܝ ܓܗ̈ܐ ܘܬܠܬܐ ܓܗ̈ܐ ܦܝܫܐ ܝܠܗ ܒܢܝܐ، ܪܒܐ ܡܢ ܥܘܡܪ̈ܢܐ ܬܠܝܚܐ ܝܠܗ ܘܒܢܝܐ ܝܠܗ. So ܪܒܐ ܡܢ ܡܬܘ̈ܬܐ ܦܝܫܐ ܝܠܗ ܡܘܣܦܩܐ ܒܚܕ ܝܘܡܐ ܘܚܕ ܠܝܠܐ ܓܘ ܐܬܪܐ ܕܥܝܪܩ، ܩܕ ܐܢܝ ܓܘ ܦܠܛܬܐ ܕܐܒܗ̈ܐ ܦܝܫܐ ܝܠܗ ܟܠ ܡܢܕܝ ܡܘܩܕܐ، ܒܝܬܐ ܘܫܘܝܬܐ ܘܐܝܠܢܐ ܘܥܘܡܪܐ ܘܟܠ ܚܙܪܘܬܐ ܦܝܫܐ ܝܠܗ ܒܪܙܬܐ ܗܝ ܡܬܐ ܒܬܪ ܦܠܘܛܐ ܝܠܗ، ܝܥܢܝ ܐܝ ܟܠܗ ܝܠܗ ܫܝܦܬܐ، ܗܝܟ ܐܘܦ ܚܕ ܡܢܕܝ ܩܕ ܡܕܟܪ ܩܕ ܐܢܐ ܐܢܫ̈ܐ ܦܝܫܐ ܝܗܘܘ ܠܐܟܐ، ܡܩܘܕ ܠܗ. So، ܐܝ ܚܡܪܐ ܝܥܢܝ ܩܕ إنه continuous genocide ܐܝܬܢ ܓܘ ܐܘܡܬܐ ܕܝܢ ܩܕ ܐܚܢܢ ܡܚܘܪܐ ܓܘܗ ܕܝܗ، ܠܐ ܝܠܗ ܚܕ ܝܘܡܐ ܘܬܪܝ، ܠܐ ܝܠܗ ܚܕ ܫܢܬܐ ܘܬܪܝ، ܐܠܐ ܐܢܐ ܒܫܢ̈ܐ ܝܠܗ. ܓܘ ܚܕ ܠܘܚܐ ܐܚܪܢܐ ܝܘܢ ܡܚܙܘܝܐ ܩܕ ܝܥܢܝ ܕܐܟܝ ܝܠܗ ܝܡܐ ܐܬܘܪܝܬܐ ܚܠܒܐ ܕܝܗ ܠܐ ܝܠܗ ܒܪܙܐ ܩܕ ܡܩܝܡܐ ܟܠܦܬ. ܟܠ ܡܢܕܝ ܝܠܗ ܥܒܪܐ ܓܘܢܓܪܐ ܒܝܗ، ܐܝܢ ܕܝܢ ܡܘܚܫܚܬܐ ܝܠܗ، ܝܥܢܝ ܘܬܘܬܐ ܝܠܗ ܫܡܐ ܕܪܓܘܫܬܐ ܕܡܪܕܘܬܐ، ܐܝܢ ܩܕ ܝܥܢܝ ܢܫܐ ܐܬܘܪܝܬܐ ܗܝܪܐ ܩܐ ܢܫܐ، ܥܒܕܐ support ܩܐ ܢܫܐ ܐܬܘܪܝܬܐ، ܘܚܡܘܝܐ ܝܠܗ ܟܠܦܬ ܚܝܠܢܬܐ، ܚܡܘܝܐ ܝܠܗ ܐܘܝܕܠܐ، ܚܡܘܝܐ ܝܠܗ ܒܢܢ̈ܐ ܕܐܘܝܕܠܐ، ܘܗܝܟ ܓܗܐ ܠܐ ܟܠܝܐ ܡܢ ܢܝܫܐ ܕܝܗ ܐܨܠܝܐ ܩܕ ܡܩܝܡܐ ܚܕ ܐܘܡܬܐ، ܚܕ جيل ܚܕܬܐ، ܝܥܢܝ ܚܕ generation ܨܦܝܝ. ܘܐܝ ܠܘܚܐ ܐܚܪܬܐ ܝܠܗ ܩܐ ܒܘܬ ܣܡܝܠܐ ܝܠܗ ܫܡܗ. ܐܝܢ ܩܕ sketch ܕܝܗ originally ܝܗܘܐ ܡܢ ܐܡܢܐ ܦܪܝܫܐ، ܘܝܥܢܝ ܚܕ ܦܪܨܘܦܐ ܐܝܬ ܗܘܐ ܠܗ ܚܕ ܫܘܦܐ ܕܓܢܗ، ܥܠܬܐ ܕܦܫܡܬܐ ܩܕ ܐܢܐ ܠܐ ܝܘܢ ܬܦܝܩܬܐ ܒܝܗ، ܕܝܗ ܝܘܢ ܡܘܢܝܚܐ ܠܗ ܡܢ ܩܕܡ ܕܐܢܐ ܝܥܢܝ ܬܦܩܢ ܗܘܐ ܒܘܬ ܟܠܦܬ ܕܝܗ، ܐܡܢܐ ܦܘܠ ܓܘܙܦ ܥܝܣܐ، ܓܘ ܡܢ ܐܬܪܐ ܕܐܡܪܝܟܐ، ܡܢ ܫܝܟܓܘ. ܦܐ sketch ܗܘ ܩܕܡܝܐ originally ܐܡܢܐ ܦܘܠ ܥܝܣܐ ܝܠܗ ܥܒܝܕܐ ܠܗ، ܐܝܢ ܝܠܗ ܕܡܚܙܝܬܐ ܕܗܝ ܒܪܬܐ ܙܥܘܪܬܐ ܕܝܠܗ ܒܪܚܛܐ ܡܢ ܓܘ ܥܘܡܪܐ، ܐܝܟ ܕܝܠܗ ܗܘܝܐ ܦܠܫܐ ܦܪܡܐ ܕܣܡܝܠܐ، ܐܝܢ ܩܕ ܝܠܗ ܚܙܝܐ ܚܕ ܒܚܕ ܐܒܗ̈ܐ ܕܝܗ ܩܛܝܠܐ ܩܡ ܥܝܢܐ، ܒܪܚܛܐ ܝܠܗ ܘܓܘܓܐ ܝܠܗ ܒܪܫ ܡܘܬܢ̈ܐ ܘܪܚܛܐ ܝܠܗ ܓܘ ܚܕܐ ܐܘܪܚܐ ܝܪܝܟܬܐ ܘܡܠܝܬܐ ܡܢ، ܠܐ ܝܕܥܐ ܡܘ ܝܠܗ ܣܦܪ ܠܗ، ܠܝܬ ܚܕ، ܝܥܢܝ ܚܕ ܡܢܕܝ، ܚܕ ܗܝܒܝ ܓܘܗ، ܐܝܢܐ ܪܚܛܐ ܝܠܗ ܘܡܛܝܐ ܝܠܗ ܠܣܘܪܝܐ ܘܒܚܝܐ ܝܠܗ ܘܡܩܘܡܐ ܝܠܗ ܟܠܦܬ ܕܓܢܗ ܕܝܗ ܗܝ ܢܩܒܐ. So ܐܝܐ ܦܝܫܬܐ ܝܠܗ ܛܠܝܒܬܐ ܡܢܝ ܡܢ ܟܠܦܬ ܕܐܡܢܐ ܦܪܝܫܐ، ܐܠܗܐ ܡܢܚ ܠܗ، ܦܘܠ ܓܘܙܦ ܥܝܣܐ، ܩܕ ܡܬܢܐ ܓܘ ܚܕ ܠܘܚܐ، ܐܝܢ ܐܚܟܝ sketch ܝܗܘܐ، ܘܐܢܐ ܪܒܐ ܗܘܝܐ ܝܠܗ ܩܐܠܝ ܐܝܩܪܐ ܓܘܪܐ ܩܕ ܗܝ ܬܚܡܢܬܐ ܒܢܝܢ ܐܠܗ ܘܡܬܒܢ ܐܘܐ ܠܘܚܐ ܐܝܢ ܕܝܠܗ ܡܚܙܘܝܐ ܦܪܡܐ ܕܣܡܝܠܐ. ܚܕ ܡܢ ܕܐܢ ܩܨܬ̈ܐ ܘܓܘܢܓܪ̈ܐ ܘܡܢܕܝܢ̈ܐ، ܝܥܢܝ ܡܡܪ̈ܥܢܐ ܕܝܠܗ ܗܘܝܐ. ܠܐ ܕܗܘ ܕܪܐ ܐܚܟܝ ܒܥܕܢܐ ܕܦܪܡܐ ܕܣܡܝܠܐ، ܐܠܐ ܗܠ ܗܕܝܐ. ܫܘܒܚܐ ܘܪܘܡܪܡܐ ܥܠ ܪ̈ܘܚܘܬܐ ܕܣܗܕ̈ܐ ܕܝܢ ܐܬܘܪ̈ܝܐ. ܒܣܝܡܐ. ܗܘܝܬ ܒܣܝܡܬܐ ܪܒܐ ܐܡܢܬܐ ܚܩܝܪܬܐ ܐܓܢܣ، ܩܐ ܕܐܢܝ ܪܒܝ ܣܡܝܪ، ܪܒܝܬܐ ܐܓܢܣ ܡܨܘܝܬܐ. ܪܒܐ ܨܦܝܝ، ܗܡ ܫܒܩ ܠܗ ܕܪܝܐ ܚܕ ܫܠܡܐ. ܪܒܝܬܐ ܐܓܢܣ، ܫܝܢܐ ܐܬܐ ܠܟܝ. ܫܠܡܐ ܥܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܗܐ ܐܝܩܪܐ ܕܡܘܬܒ ܠܘܟܘܢ ܩܐܠܝ. ܘܐܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܫܪܘܟܚ ܓܘ ܕܐܗܐ ܝܘܡܐ، ܐܝܢܐ ܪܒܐ ܚܕܝܬܢ ܩܕ ܡܨܝܬܢ ܫܪܟܢ ܒܘܬ ܦܘܠܚܢܐ ܕܓܢܝ، ܒܘܬ ܕܐܢܐ ܠܘܚ̈ܐ، ܩܐ ܡܚܙܝܬܐ ܕܣܗܕܘܬܐ، ܩܐ ܡܚܙܝܬܐ ܕܕܒܚܬܐ ܕܦܪܨܘܦܐ ܐܬܘܪܝܐ، ܝܥܢܝ، ܐܢ ܝܠܗ ܓܘ ܦܠܫܐ، ܝܢ ܐܢ ܝܠܗ ܓܘ ܒܝܬܐ ܕܓܢܗ، ܝܢ ܐܢ ܝܠܗ ܨܒܝܐ، ܝܢ ܐܢ ܝܠܗ ܢܩܒܐ، ܝܢ ܣܒܐ. ܐܝܬܠܢ ܕܒܚܝܬ̈ܐ ܪܒܐ ܘܗܠܐ ܕܒܚܐ ܝܘܚ. So ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܐܗܐ ܦܘܪܣܐ ܡܨܝܬܢ ܡܚܙܝܢ ܣܗܕܐ ܐܬܘܪܝܐ، ܘܗܠܒܬ ܐܚܢܢ ܝܘܚ ܗܠܐ ܓܘ ܕܗܝ ܓܘܢܚܐ ܝܘܚ ܒܚܝܐ ܠܗ، ܐܢ ܝܘܚ ܐܘܦ ܓܘ ܕܐܢܐ ܐܬܪ̈ܘܬܐ ܕܡܥܪܒܐ، ܐܝܢܐ ܟܠ ܡܢܕܝ ܪܥܫܝܬܢ ܝܠܗ، ܡܢ ܐܒܗܬܢ ܝܘܚ ܪܝܫܐ ܠܗ ܓܘܢܓܪܐ ܕܝܗ ܘܗܠ ܐܕܝܘܡ. So ܐܝܬܠܝ ܩܘܒܠܛܝܒܘܬܐ ܡܢܘܟܘܢ ܟܠܘܟܘܢ ܠܕܐܗܐ ܚܘܪܙܐ ܡܗܢܝܢܐ، ܘܒܥܝܢ ܐܡܪܢ، ܐܢܐ ܡܘܫܡܥ ܗܘܐ ܠܝ ܠܪܒܝ ܕܢܝܐܝܠ ܕܝܗܘܐ ܗܡܙܘܡܐ ܡܢ ܩܕܡ ܡܢܝ، ܪܒܐ ܣܙܓܘܪܐ ܡܢ ܚܒܪ̈ܢܐ ܕܝܗ، ܘܗܘܝ ܒܣܝܡܐ ܪܒܐ ܠܕܗܝ ܛܥܘܢܬܐ ܡܢ ܬܫܥܝܬܐ ܡܠܝܢܬܐ ܕܩܡ ܦܩܕ ܠܗ ܐܠܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܫܘܒܚܐ ܘܪܘܡܪܡܐ ܥܠ ܪ̈ܘܚܘܬܐ ܕܣܗܕ̈ܢ ܐܬܘܪ̈ܝܐ ܓܘ ܟܠ ܚܕ ܙܒܢܐ ܘܓܘ ܟܠ ܚܕ ܫܘܦܐ. ܒܣܝܡܬܐ ܪܒܐ ܪܒܝܬܐ. ܐܦ ܐܢܬ ܗܘܝܬ ܪܒܐ ܒܣܝܡܬܐ، ܐܡܢܬܐ ܐܬܘܪܝܬܐ، ܠܐܢܝ ܠܘܚ̈ܐ ܕܡܘܚܙܐ ܠܟܝ ܩܬܢ، ܘܠܐܢܝ ܪ̈ܓܫܐ ܕܡܘܚܙܐ ܠܟܝ ܥܠ ܕܐܗܐ ܝܘܡܐ ܕܣܗܕ̈ܐ ܝܢ ܩܐ ܪ̈ܘܚܬܐ ܕܣܗܕ̈ܢ ܒܪܝܪ̈ܐ. ܗܕܝܐ، ܗܕܝܐ ܗܪ ܦܝܫܚ ܓܘ ܐܬܪܐ ܕܐܘܣܬܪܠܝܐ، ܘܒܬ ܗܘܐ ܥܡܢ ܪܒܝ ܥܕܠ ܕܢܘ. ܪܒܝ ܥܕܠ ܝܠܗ ܡܚܘܪܐ ܘܝܠܗ ܣܦܪܐ، ܘܝܕܘܟ ܬܦܩܬܐ ܥܡܗ ܡܢ ܩܕܡ ܚܕ ܥܕܢܐ ܟܪܝܬܐ، ܘܐܕܝܘܡ ܐܝܬܠܢ ܣܒܪܐ ܒܬ ܗܘܐ ܥܡܢ ܩܕ ܫܪܟ ܥܡܢ ܘܡܩܪܒ ܐܦ ܗܘ ܐܓܪܬܐ ܩܐ ܕܐܗܐ ܝܘܡܐ. ܒܚܫܒܢ ܚܕܟܡܐ ܡܢ ܩܕܡ ܥܕܢܐ ܝܘܚ. ܗܠܐ ܠܐ ܝܠܗ ܐܬܝܐ. ܐܢ ܡܚܒܘܬܘܢ، ܡܘܕ ܡܪܐ ܡܝܩܪܬܐ ܓܢܐ، ܐܢ ܡܚܒܬ ܡܒܝܘܢܐ ܚܕ ܡܢܕܝ ܡܪܐ ܗܘܐ ܩܬܝ ܐܠܟܣܢܕܪ، я не услышала, ещё раз. ܪܒܝ ܥܕܝܠ ܠܝܬ. ܪܒܝ ܥܕܝܠ ܠܝܬ. ܐܝܬܠܢ ܣܒܪܐ ܕܐܬܐ ܥܡܢ، ܘܐܢ ܝܗܒܬ ܠܝ ܦܣܣܐ ܡܝܩܪܬܐ ܓܢܐ، ܕܐܦ ܐܢܐ ܩܪܢ ܕܐܗܐ ܡܫܘܚܬܐ، ܐܦܢ ܠܐ ܝܘܚ ܗܘܐ ܡܘܙܪܐ، ܒܣ ܡܝܪܢ ܗܩܬ ܪܒܝ ܣܡܝܪ. ܗܩܬ ܪܒܝ ܣܡܝܪ، ܘܐܢܐ ܚܙܢ ܡܘܕܝ ܝܠܗ ܩܨܬ. ܪܒܐ ܨܦܝܝ، ܒܣܝܡܬܐ ܪܒܐ. ܡܓܕ ܡܘܕܟܪܝ ܩܕܡ ܕܐܢܐ ܐܚܘܢܘ̈ܬܝ ܘܚܬܘ̈ܬܝ، ܠܐ ܝܢܐ ܟܠܗ ܐܢܝ ܫܒܒ̈ܢ ܕܝܗܘܘ ܨܗܝ̈ܐ ܠܕܡܐ، ܐܝܬ ܗܘܐ ܓܘܝܗܝ ܐܢܝ ܕܐܝܬܢ ܪܓܫܐ ܐܢܫܝܐ ܘܬܪܬܐ ܐܢܫܝܬܐ. ܘܚܕ ܡܢ ܕܐܢܝ ܦܪ̈ܨܘܦܐ ܝܠܗ ܚܕ ܡܝܩܪܐ ܩܘܪܕܝܐ ܡܢ ܗܟܪܝ، ܒܫܡܐ ܕܟܪܝܡ ܣܝܘܢܓ. ܐܗܐ ܦܪܨܘܦܐ ܟܬܝܒܐ ܝܠܗ، ܐܢܐ ܩܪܝܘܢ ܚܕ ܡܠܘܐܐ ܕܟܬܝܒܐ ܝܠܗ ܒܘܬ ܐܬܘܪ̈ܝܐ ܕܗܟܪܝ، ܒܟܬܒܐ ܝܠܗ ܓܘ ܕܐܗܐ ܡܠܘܐܐ ܚܕܟܡܐ ܡܢܕܝܢ̈ܐ ܪܒܐ ܪܒܐ ܫܦܝܪ̈ܐ ܒܘܬ ܐܬܘܪ̈ܝܐ ܕܗܟܪܝ. ܘܚܕܟܡܐ ܡܢ ܕܐܢ ܡܢ ܢܘܩܙ̈ܐ ܕܡܘܬܟܪܝ ܠܗ ܬܡܐ، ܐܢܐ ܒܫܪܪܐ ܠܐ ܝܘܢ ܗܘܐ ܫܡܝܥܐ ܒܣ ܕܝܗܝ. ܐܗܐ ܦܪܨܘܦܐ ܡܕܟܘܪܐ ܝܠܗ، ܒܐܡܪܐ ܝܠܗ ܐܬܘܪ̈ܝܐ ܕܗܟܪܝ ܡܢ ܩܕܡ ܣܦܩܐ ܗܘܐ ܗܟܪܝ ܗܠܒܬ، ܡܢ ܩܕܡ ܝܬܝܪ ܡܢ 100 ܫܢ̈ܐ، ܐܝܬ ܗܘܐ ܠܗ ܚܕ ܥܝܕܐ ܩܐ ܟܠ ܒܝܬܘܬܐ ܕܒܪܐ ܗܘܐ ܠܗ ܚܕ ܝܠܐ ܐܘܪܙܐ، ܒܬܪ ܒܪܐ ܗܘܐ ܝܠܐ ܐܘܪܙܐ، ܕܒܩܝ ܗܘܘ ܚܕ ܠܝܢܬܐ ܝܢ ܚܕ ܠܝܢܐ ܡܠܝ ܗܘܘ ܠܗ ܚܡܪܐ ܘܡܛܡܪܝ ܗܘܘ ܠܗ ܓܘ ܕܪܬܐ. ܘܐܗܐ ܚܡܪܐ ܠܐ ܦܐܫ ܗܘܐ ܡܦܘܠܛܐ ܐܠܐ ܐܝܡܢ ܕܐܗܐ ܝܠܐ ܦܐܫ ܗܘܐ ܥܠܝܡܐ ܘܗܘܝܐ ܗܘܐ ܥܕܢܐ ܕܓܘܪܬܐ ܕܒܘܪܟܐ. ܝܥܢܝ ܐܗܐ ܠܝܢܐ ܡܦܠܛܝ ܗܘܘ ܠܗ ܐܝܡܢ ܕܐܗܐ ܝܠܐ ܡܛܐ ܗܘܐ ܠܥܕܢܐ ܕܒܘܪܟܐ ܕܓܘܪܐ، ܕܙܘܘܓܐ. ܗܝܓܗ ܐܗܐ ܦܪܨܘܦܐ ܒܐܡܪܐ ܝܠܗ، ܐܡܪ، ܐܝܬ ܗܘܐ ܪܒܐ ܡܢ ܠܝܢܐ ܡܛܘܡܪ̈ܐ ܚܘ ܐܪܥܐ ܓܘ ܕܪܬܐ ܕܡܬܘܬܐ ܕܐܬܘܪ̈ܝܐ ܕܗܟܪܝ، ܐܝܡܢ ܕܥܪܩ ܠܗܝ ܡܢ ܘܫܒܝܩ ܠܗܝ ܠܗܟܪܝ، ܐܩܠܝܡܐ ܕܗܟܪܝ. ܘܐܡܪܐ ܓܘ ܐܫܬܝ̈ܐ ܕܕܪܐ ܕܥܒܝܪܗ، 1960، ܐܬܐ ܠܗܘܢ ܐܣܢ̈ܐ، ܡܫܝܢ̈ܐ، ܘܐܢܝ ܓܪܘܕܝܬܐ ܓܪܕܐ ܓܘ ܛܘܪܐ، ܦܬܚܐ ܐܘܪ̈ܚܬܐ، ܕܥܒܕܝ ܐܘܪ̈ܚܬܐ ܡܩܝܪ̈ܐ ܝܢ ܐܘܪ̈ܚܬܐ ܕܩܝܪܐ. ܒܐܡܪܐ ܐܢܝ ܫܦܪ̈ܐ ܕܓܪܘܕܝܬܐ ܒܩܝܬܐ ܗܘܘ ܒܐܢܝ ܠܝܢܐ ܘܒܫܡܛܐ ܠܗܝ. ܒܐܡܪܐ ܝܠܗ ܚܙܐ ܠܢ ܛܘܪܐ ܕܗܟܪܝ ܡܘܣܡܩ ܠܗ ܡܢ ܓܘܢܐ ܕܚܡܪܐ، ܡܢ ܕܐܢܝ ܠܝܢܐ ܕܗܘ ܚܡܪܐ ܕܗܘܐ ܓܘ ܠܝܢܐ. ܘܐܡܪ ܚܕܐ ܐܝܩܘܬܐ ܥܒܝܪܗ ܓܘ ܠܒܢ، ܣܒܒ ܗܘ ܡܢܕܝ، ܗܘ ܥܒܕܐ ܩܡ ܡܕܟܪܢ ܒܥܕܢܐ ܕܩܛܠ ܥܡܐ، ܒܥܕܢܐ ܕܦܠܫܐ ܩܕܡܝܐ ܕ15، 1915، ܐܝܡܢ ܕܐܢܝ ܛܘܪ̈ܢܐ ܡܘܣܡܩܐ ܗܘܘ ܒܕܡܐ ܙܟܝܐ ܕܐܬܘܪ̈ܝܐ. ܙܐ ܡܢܕܝ ܫܦܝܪܐ ܕܒܟܬܒܐ ܝܠܗ ܗܘܐ. ܘܗܘ ܡܢܕܝ ܗܠܒܬ ܐܘܐ ܦܪܨܘܦܐ ܫܡܝܥܐ ܠܗ ܐܢܝ ܡܢܕܝܢ̈ܐ ܡܢ ܣܒ̈ܐ، ܡܢ ܚܘܪܕܩܢ̈ܐ ܕܝܗܝ. ܐܘܢ ܠܐ ܗܘܐ ܡܘܙܒܢܐ. ܘܐܢܐ ܐܝܡܢ ܕܩܪܐ ܠܝ ܗܘ ܡܢܕܝ، ܒܕܘܙܘܬܐ ܥܒܕ ܠܗ ܚܕܐ ܡܥܒܕܢܘܬܐ ܓܘܪܬܐ ܓܘ ܠܒܝ ܘܓܘ ܪܥܝܢܝ، ܘܟܬܒ ܠܝ ܚܕܐ ܡܫܘܚܬܐ ܒܫܡܐ ܕܕܡܐ ܘܚܡܪܐ. ܘܗܕܟܐ ܒܐܡܪܐ: ܡܢ ܙܒܢܐ ܐܝܬ ܗܘܐ ܥܡܐ ܫܪܫܝܐ ܒܐܬܘܪ ܛܘܪܝܬܐ، ܐܩܠܝܡܐ ܫܡܝܢܐ ܩܪܝܐ ܐܟܪ̈ܐ ܫܦܝܪ ܒܚܙܝܬܐ. ܛܘܪ̈ܐ ܬܠܓܢ̈ܐ ܚܪܝܙܐ ܐܝܠܢ̈ܐ ܒܚܟܝܢܐ ܚܩܝܪܐ، ܒܝܬܐ ܕܬܘܪܣܝܐ ܘܓܘܣܐ ܟܝܢܝܐ ܩܐ ܥܡܐ ܚܐܪܐ. ܐܝܬ ܗܘܐ ܓܢܒܪ̈ܐ ܒܢܘܢ̈ܐ ܕܐܟܪ̈ܐ ܐܦ ܪ̈ܥܝܐ ܛܒ̈ܐ، ܡܟܘܟܒܢܐ ܒܠܒܐ ܕܐܪ̈ܝܐ ܥܫܝܢ̈ܐ ܘܢܡܪ̈ܐ ܕܓܘ ܥܘܐ. ܢܨܒ ܠܗܘܢ ܟܠ ܢܨܒܐ، ܫܬܠ ܠܗܘܢ ܟܠ ܫܬܠܐ ܠܦܬܘܬܐ ܕܛܘܪܐ، ܡܢ ܚܩܠܐ ܕܚܛܐ ܝܦܐ ܗܘܐ ܠܚܡܐ ܒܫܝܠܐ ܒܬܢܘܪܐ. ܡܢ ܥܢܒ̈ܐ ܕܟܪܡܐ ܥܨܪ ܗܘܐ ܠܗܘܢ ܥܨܪܐ ܕܚܡܪܐ ܥܬܝܩܐ، ܕܪܝܐ ܓܘ ܠܝܢܐ ܛܡܝܪܐ ܬܚܘܬ ܐܪܥܐ ܩܐ ܚܠܘܠܐ ܕܒܝܩܐ. ܒܫܡܐ ܕܟܠ ܝܠܐ ܡܐܒܗ̈ܐ ܐܝܬ ܗܘܐ ܚܕܐ ܠܝܢܬܐ ܢܕܪܬܐ، ܦܝܫܐ ܗܘܐ ܡܠܝܬܐ ܡܢ ܚܡܪܐ ܚܕܬܐ ܒܕܪܬܐ ܡܛܘܡܪܬܐ. ܣܦܪܐ ܠܗܠ ܝܘܡܐ ܕܝܠܐ ܐܝܟ ܚܬܢܐ ܟܠܐ ܡܫܫܘܝܢܐ، ܘܚܡܪܐ ܓܘ ܩܕܚܐ ܠܫܬܝܬܐ ܒܚܘܒܐ ܘܛܘܝܐ ܘܕܙܡܝܢܐ. ܡܢ ܒܬܪ ܟܡܐ ܙܒܢ̈ܐ ܐܬܐ ܗܘܐ ܠܗܘܢ ܗܘܪܦܐ ܕܥܡ̈ܡܐ ܢܘܟܪ̈ܝܐ، ܣܪܝܩܐ ܡܢ ܪ̈ܚܡܐ، ܘܕܠܐ ܡܪܕܘܬܐ ܡܗܘܢܐ ܚܦܝܝܐ، ܫܩܝܠܐ ܬܘܕܝܬܐ، ܗܕܝܐ ܗܘܐ ܦܣܣܐ ܠܩܛܠܐ ܕܐܚܪ̈ܢܐ، ܨܗܝܐ ܗܘܐ ܠܕܡܐ ܕܟܠ ܐܬܘܪܝܐ ܘܙܪܥܐ ܡܣܟܢܐ. ܩܡ ܩܛܠܐ ܪܒܐ ܘܦܪܡܐ ܝܬܝܪ̈ܐ ܟܠܐ ܠܗܘܢ ܛܢܢ̈ܐ، ܐܝܢܐ ܡܢܝܢܐ ܕܦܩܪ̈ܐ ܙܝܕ ܗܘܐ ܠܗ ܒܕܘܡܝܐ ܕܫܟܘܢ̈ܐ. ܥܡܐ ܡܘܠܝܨܐ ܕܫܒܩ ܗܘܐ ܠܓܘܣܐ ܓܘ ܚܦܩܐ ܕܛܘܪܐ، ܚܩܠܬ̈ܐ ܡܘܩܕܐ، ܟܪܡܢ̈ܐ ܫܝܦܐ ܘܓܘ ܠܒܗ ܢܘܪܐ. ܫܒܪ̈ܐ ܒܣܦܪܐ ܠܝܘܡܐ ܕܚܕܘܬܐ ܡܚܝ ܪܫܗ ܒܣܝܦܐ، ܒܢܝܫܐ ܕܒܝܫܘܬܐ ܘܐܝܬܘܬܐ ܕܐܬܘܪ ܡܗܘ ܩܠܝܡܐ ܕܫܝܦܐ. ܕܡܐ ܙܟܝܐ ܡܘܣܡܩ ܠܗ ܠܛܘܪܐ ܘܟܪܡܐ ܕܝܒܝܫܐ، ܩܕ ܦܠܛ ܚܡܪܐ ܚܕܬܐ ܕܢܘܩܝܐ ܕܣܦܘ̈ܬܐ ܝܒܝܫܐ. ܠܝܢܐ ܕܗܘ ܚܡܪܐ ܣܦܪܐ ܬܚܘܬ ܥܦܪܐ ܥܠ ܚܬܢܐ ܚܕܬܐ، ܕܨܠܐ ܡܢ ܪܘܡܐ ܘܡܒܪܟ ܠܗ ܩܘܡܐ ܕܟܠܝܗܝ ܡܬܘ̈ܬܐ. ܩܘܡܐ ܠܐ ܒܪܐ ܠܗ، ܘܚܬܢܐ ܠܐ ܨܠܐ ܠܗ، ܘܠܝܢܐ ܡܘܢܫܝܐ، ܥܒܪ ܗܘܐ ܠܗܘܢ ܫܢ̈ܐ، ܗܠ ܙܒܢܐ ܡܛܐ ܠܗ ܠܫܢ̈ܐ ܕ60. ܐܬܐ ܠܗܘܢ ܐܣܢ̈ܐ ܩܕ ܦܬܚܝ ܫܒܝܠܐ ܥܠ ܠܚܬܐ ܕܛܘܪܐ، ܫܦܪ̈ܐ ܕܓܪܘܕܐ ܫܡܛ ܠܗܘܢ ܟܠ ܠܝܢܬܐ ܘܟܠ ܓܘܕܐ ܘܫܘܪܐ. ܡܢܕܪܫ ܡܘܣܡܩ ܠܗ ܛܘܪܐ ܕܐܟܪ̈ܐ ܒܓܘܢܐ ܕܡܢܐ، ܡܕܟܘܪܐ ܒܓܘܢܚܐ ܘܩܛܠܬܐ ܕܥܡܐ ܒܣܝܦܐ ܘܦܪܡܢܐ. ܒܥܦܪܐ ܕܫܬܐ ܠܗ ܕܡܐ ܕ15 ܘܚܡܪܐ ܕ60، ܬܡܢ ܒܕܝܥܝ ܟܠ ܐܕܫ̈ܐ ܕܒܝܒܠܐ ܡܓܘ ܠܒܐ ܒܩܝܐ. ܥܛܪܐ ܕܟܝܢܐ ܡܢܕܪܫ ܒܬ ܩܪܐ ܠܝܪܘܬܐ ܕܐܪܥܐ، ܕܚܝܐ ܒܫܠܡܐ ܓܘ ܐܩܠܝܡܐ ܕܓܢܗ ܘܚܡܐ ܠܒܪ ܙܪܥܐ. ܥܛܪܐ ܕܟܝܢܐ ܡܢܕܪܫ ܒܬ ܩܪܐ ܠܝܪܘܬܐ ܕܐܪܥܐ، ܕܚܝܚ ܒܫܠܡܐ ܓܘ ܐܩܠܝܡܐ ܕܓܢܢ ܘܚܝܚ ܠܒܪ ܙܪܥܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܕܝܐ ܐܚܘܢܘ̈ܬܝ ܒܬ ܚܙܚ. ܪܒܝ ܣܡܝܪ، ܡܢ ܩܕܡ ܕܚܙܚ ܡܢܝ ܝܢܐ، ܐܢܐ ܝܕܥܢ ܡܢܝ ܝܢܐ، ܐܪܚܢ ܟܠܗ ܠܐܟܐ ܝܢܐ، ܒܣܦܪܐ ܝܢܐ ܐܠܢ، ܐܘܦ ܡܝܩܪܐ ܥܕܝܠ، ܐܘܦ ܥܙܝܙܬܐ ܓܟܠܝܢ ܝܠܗ ܥܡܢ. ܐܝܢܐ ܡܢ ܩܕܡ ܕܩܒܠܚ ܠܗܘܢ ܐܪܚܢ، ܒܥܝܢ ܐܡܪܢ ܬܪܝ ܚܒܪ̈ܢܐ. ܪܒܝ ܣܡܝܪ ܝܠܗ ܥܒܘܕܐ ܟܫܝܪܐ ܓܘ website ܗܓܝܢܐ ܐܬܘܪܝܐ، ܗܡ ܗܕܐ ܝܠܗ ܡܠܦܢܐ ܓܘ ܒܝܬ ܨܘܒܐ، ܘܗܡ ܗܕܐ ܝܠܗ ܡܚܘܪܐ، ܟܬܒܐ ܘܥܒܘܕܐ ܟܫܝܪܐ ܓܘ ܚܩܠ̈ܐ ܐܚܪ̈ܢܐ. ܘܗܡ ܡܫܘܚܬܐ ܕܩܕ ܩܪܝܐ ܠܗ ܦܝܫܬܐ ܝܠܗ ܦܪܝܣܬܐ ܓܘ ܚܕܐ ܡܢ ܡܓܠܝܬ̈ܐ ܓܘ ܐܬܪܐ، ܘܠܐ ܐܚܟܝ ܐܝܐ ܡܫܘܚܬܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܪܒܝ ܣܡܝܪ ܒܟܬܒܐ ܝܠܗ ܘܫܕܘܪܐ ܝܠܗ ܠܐܬܪܐ ܘܦܝܫܐ ܝܢܐ ܦܪܝܣܐ. ܒܣܝܡܐ ܪܒܐ ܪܒܝ ܣܡܝܪ، ܐܝܬܠܝ ܐܝܩܪܐ. ܒܣܡܬܐ ܪܒܐ ܡܝܩܪܬܐ ܓܢܐ. ܒܣܡܬܐ ܪܒܐ ܡܝܩܪܬܐ ܓܢܐ. ܐܢܐ ܐܝܟ ܟܠܝܗܝ ܒܢܝ̈ ܐܘܡܬܝ ܬܡܘܡܐ ܝܘܢ ܠܘܠܝܬܝ ܐܢ ܗܘܝܐ ܓܘ ܚܩܠܐ ܕܣܦܪܘܬܐ ܝܢ ܚܩܠܐ ܕܡܚܪܐ. ܘܗܕܝܐ ܥܡܢ ܝܠܗ ܐܚܘܢܝ ܝܩܝܪܐ ܪܒܝ ܥܕܠ، ܡܕܡܘܕܟܪܝ ܪܒܝ ܥܕܠ ܝܠܗ ܣܦܪܐ ܘܡܚܘܪܐ ܘܪܒܐ ܚܕܘܬܐ ܓܘܪܬܐ ܝܠܗ، ܗܕܝܐ ܥܡܢ ܝܠܗ ܩܕ ܡܩܪܒ ܐܓܪܬܗ ܩܐ ܕܐܗܐ ܝܘܡܐ. ܦܩܕܘܢ ܪܒܝ ܥܕܠ. ܪܡܫܘܟܘܢ ܛܒܐ، ܐܢ ܕܝܬܘܢ ܫܡܥܝ ܠܝ ܩܠܐ ܦܠܛܐ. ܩܕܡܬܘܟܘܢ ܒܪܝܟܬܐ. ܐܚܢܢ ܩܕܡܬܐ ܝܠܗ ܘܬܡܐ، ܪܡܫܘܟܘܢ ܗܘܐ ܒܪܝܟܐ، ܚܕܘܬܝ ܒܘܫ ܓܘܪܬܐ ܝܠܗ ܩܕ ܕܝܢ ܡܫܘܬܘܦܐ ܥܡܘܟܘܢ ܓܘ ܕܐܘܐ ܚܘܪܙܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܡܝܩܪܬܐ ܓܢ ܘܡܝܩܪܐ ܣܡܝܪ، ܠܐܗܐ ܚܘܦܛܐ ܕܝܬܘܢ ܥܒܕܐ ܠܗ ܟܠ ܫܒܘܥܐ. ܣܗܕܘܬܐ ܗܠܒܬ ܐܕܝܘܡ ܝܠܗ ܐܝ ܣܛܘܢܐ ܕܐܘܡܬܐ ܓܪܓ ܣܢܕܐ ܐܠܗ، ܒܣܒܒ ܣܗܕܘܬܐ ܝܠܗ ܗܘ ܕܪܓܐ ܥܠܝܐ ܓܘ ܣܗܕܘܬܐ، ܓܘ ܚܘܒܐ. ܚܝܘܬܐ ܕܐܢܫܐ ܝܠܗ ܚܘܒܐ، ܚܘܒܐ ܕܐܬܪܐ، ܚܘܒܐ ܕܐܘܡܬܐ، ܚܘܒܐ ܕܒܪܢܫܘܬܐ ܒܓܢܗ. ܘܗܘ ܕܪܓܐ ܥܠܝܐ ܝܠܗ ܣܗܕܘܬܐ ܕܝܠܗ ܡܛܝܐ ܕܪܓܐ ܕܚܘܒܐ. ܘܗܠܒܬ ܚܘܒܐ ܝܠܗ ܐܪܥܐ، ܝܠܗ ܐܬܪܐ، ܝܠܗ ܥܡܝܗܝ ܐܝܬ ܙܕܩܐ. ܡܣܒܒ ܐܢ ܠܐ ܗܘܐ ܙܕܩܐ، ܙܕܩܐ ܘܐܪܥܐ، ܐܢ ܠܐ ܗܘܝ ܐܢܐ ܬܪܝ، ܠܐ ܗܘܐ ܣܗܕܘܬܐ. ܡܢ ܗܕܟ ܐܕܝܘܡ ܐܝܩܪܢ ܪܒܐ ܓܘܪܐ ܝܠܗ، ܚܩܪܐ ܘܪܘܡܪܡܐ ܩܐ ܟܠܗ ܣܗܕ̈ܐ ܕܫܦܝܟ ܠܗܘܢ ܕܡܝܗܝ ܥܠ ܐܪܥܐ ܕܒܝܬ ܢܗܪܝܢ ܓܘܪܬܐ، ܠܐ ܒܣ ܥܝܪܩ، ܣܘܪܝܐ، ܬܘܪܟܝܐ، ܐܝܪܢ، ܕܘܟܢ̈ܐ ܪܘܝܚܐ ܕܐܬܪ̈ܘܬܐ ܝܡܬ̈ܐ. ܚܕܘܬܝ ܓܘܪܬܐ ܝܠܗ ܩܕ ܐܕܝܘܡ ܝܘܡܐ ܕܗܘܐ ܠܝ ܚܕܐ ܫܘܬܦܬܐ ܓܘ ܩܪܝܬܐ ܕܚܕܐ ܡܫܘܚܬܐ ܟܪܝܬܐ، ܘܟܠ ܒܪܢܫܐ ܐܝܟܐ ܕܝܠܗ، ܝܠܗ ܣܗܕܐ، ܝܠܗ ܚܕ ܬܪܡܝܬܐ ܕܣܗܕܘܬܐ، ܡܣܒܒ ܐܚܢܢ ܓܘ ܢܘܟܪܝܘܬܐ ܕܝܢ ܚܝܐ ܝܘܚ ܚܕ ܣܗܡܐ ܡܢ ܣܗܕܘܬܐ، ܘܓܪܓ ܟܠ ܚܕ ܡܢܢ ܡܬܡܡ ܠܗ ܐܝܐ ܣܗܕܘܬܐ ܩܕ ܡܛܚ ܐܢ ܕܝܘܚ ܒܥܝܐ ܘܐܢ ܕܝܘܚ ܝܨܝܦ̈ܐ ܘܛܢܢ̈ܐ ܩܕ ܡܛܚ ܠܙܕܩܢ ܫܪܝܪܐ. ܐܢ ܝܗܒܝܬܘܢ ܠܝ ܦܣܣܐ ܩܕ ܡܫܘܬܦܢ ܓܘ ܕܐܝܐ ܡܫܘܚܬܐ. ܫܡܐ ܕܡܫܘܚܬܐ ܝܠܗ ܥܠ ܫܘܪܐ ܨܘܪܬܘܟ ܪܫܡܐ. ܟܡܐ ܟܚܫܚ ܠܐܘܡܬܝ ܛܝܡܐ، ܕܦܐܫ ܠܥܠܡ ܕܟܝܪܐ ܫܡܐ، ܫܒܘܩ ܡܢ ܛܥܢܐ ܓܘ ܠܒܐ، ܘܨܒܥܐ ܫܘܪܐ ܒܕܡܐ. ܛܘܒܐ ܠܘܟ ܣܗܕܐ ܪܡܐ، ܥܠ ܫܘܪܐ ܨܘܪܬܘܟ ܪܫܡܐ، ܐܡܝܪܘܟ ܗܘܐ ܠܝ ܘܣܗܕܐ ܗܘܐ ܠܝ ܐܡܝ، ܘܐܢܐ ܥܠ ܨܕܪܐ ܕܝܡܐ، ܣܘܟܠܐ ܕܕܒܚܐ ܫܬܝܐ، ܘܣܗܕܘܬܐ ܡܫܘܪܐ ܠܗ ܬܢܝܐ ܦܘܡܝ. ܒܕܡ ܠܡܐ ܦܝܫܠܗ ܐܬܪܐ ܟܝܡܐ، ܐܦܢ ܝܘܬ ܥܠ ܫܘܪܐ ܨܘܪܬܘܟ ܪܫܝܡܐ. ܫܢ̈ܐ ܕܚܝܝ ܘܐܢܐ ܚܝܪܐ ܠܐܘܡܬܐ، ܠܡܐ ܝܠܗ ܦܝܫܐ ܥܝܒܢܬܐ، ܚܫܟܢܬܐ، ܡܛܪܢܬܐ، ܠܡܐ؟ ܒܩܠܐ ܓܪܓܘܡܐ، ܒܣܘܥܪܢܐ ܒܘܪܐ، ܒܨܘܬܐ ܓܘܪܐ، ܘܦܥܠܐ ܘܥܒܕܐ ܙܥܘܪܐ. ܟܠ ܡܓܠܐ ܚܕ ܨܕܐ ܡܬܒܘܪܐ، ܟܠ ܩܢܝܐ ܒܗܪܢܐ ܡܙܟܘܪܐ. ܚܝܐ ܝܘܬ ܣܗܕܘܬܘܟ ܓܪܫܐ، ܥܝܢܐ ܕܫܒܪܐ ܘܣܒܐ ܘܝܡܐ ܘܟܠ ܐܢܫܐ. ܠܐ ܟܠܝܬ ܐܘܡܬܝ ܚܘܪ ܠܩܡܐ، ܝܘܡܐ ܝܠܗ ܕܚܕ ܩܘܝܡܐ. ܠܐ ܚܙܝܬ ܥܠ ܫܘܪܐ ܓܘܢܐ ܒܝܫܐ، ܥܘܡܩܐ ܓܢܒܪܐ ܝܠܗ ܢܝܫܐ. ܐܘ ܣܗܕܐ، ܡܦܩܐ ܘܦܪܦܣ ܓܪܡܢ، ܙܕܘܩ ܘܫܠܘܚ ܓܠܕܢ، ܗܠ ܐܕܝܘܡ ܟܠ ܫܢܬܐ ܒܥܐܕܘܟ ܙܡܝܪܢ، ܫܒܥܐ ܒܐܒ ܩܪܘܒܠܗ، ܡܙܘܝܚ ܠܢ ܘܦܪܩ ܠܗ، ܫܢܬܐ ܒܗܝܪܐ ܣܒܪܢ، ܘܫܢܬܐ ܐܬܐ ܠܗ ܫܢܬܢ. ܟܡܐ ܟܚܫܚ ܠܐܘܡܬܝ ܛܝܡܐ، ܕܦܐܫ ܠܥܠܡ ܕܟܝܪܐ ܫܡܐ. ܫܒܘܩ ܡܢ ܛܥܢܐ ܓܘ ܠܒܐ، ܘܨܒܥܐ ܫܘܪܐ ܒܕܡܐ. ܛܘܒܐ ܠܘܟ ܣܗܕܐ ܪܡܐ، ܛܘܒܐ ܠܘܟ ܣܗܕܐ ܪܡܐ، ܥܠ ܫܘܪܐ ܨܘܪܬܘܟ ܪܫܡܐ، ܘܥܠ ܕܥܬܝܕܢ ܢܬܪܐ ܛܥܡܐ. ܛܘܒܐ ܠܘܟ ܣܗܕܐ ܪܡܐ، ܥܠ ܫܘܪܐ ܨܘܪܬܘܟ ܪܫܡܐ، ܘܥܠ ܕܥܬܝܕܢ ܢܛܪܐ ܛܡܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܢܬ ܗܘܝܬ ܒܣܝܡܐ ܪܒܐ ܝܐ ܡܚܘܪܐ، ܝܐ ܣܦܪܐ ܚܩܝܪܐ، ܕܩܘܒܠ ܠܘܟܘܢ ܠܐܝܐ ܙܡܝܢܘܬܢ ܘܡܫܘܪܟ ܠܘܟܘܢ ܥܡܢ ܓܘ ܕܐܗܐ ܐܝܩܪܐ ܕܡܚܙܘܝܐ ܝܘܚ ܠܗ ܩܐ ܣܗܕ̈ܢ، ܪ̈ܘܚܬܐ ܕܣܗܕ̈ܢ ܒܪܝܪ̈ܐ. ܡܝܩܪܬܐ ܓܢܐ. ܗܘܝܬܘܢ ܒܣܝܡ̈ܐ، ܗܝܬ ܠܢ ܐܝܩܪܐ. ܒܣܝܡܐ. ܡܛܐ ܠܢ ܥܠ ܚܘܬܡܐ ܕܚܘܪܙܢ، ܚܕܟܐ ܦܝܫܐ ܚܘܪܙܢ ܒܬ ܚܬܡܚ ܠܗ، ܘܓܘ ܚܘܬܡܐ ܫܒܝܩܐ ܝܘܚ ܥܙܝܙܬܐ ܓܟܠܝܢ ܒܝܬܝܘ، ܐܝܡܢ ܗܡܙܘܡܚ ܗܘܐ ܥܡܗ، ܡܪܝܐ ܓܟܠܝܢ ܒܫܒܩܢܟܝ ܓܘ ܚܘܬܡܐ ܕܚܘܪܙܐ، ܩܕ ܚܕܟܐ ܕܡܟܬ، ܣܒܥܬ ܡܢ ܫܢܬܟܝ، ܘܚܪܬܐ ܩܝܡܬ ܘܐܬܝܬ ܡܟܠܝܬ ܠܗ ܘܫܦܪܢܬ ܠܗ ܚܘܪܙܢ. ܥܙܝܙܬܐ ܓܟܠܝܢ، ܐܢ ܥܡܢ ܝܘܬ ܦܩܕ ܓܘ ܚܘܪܙܢ، ܟܠ ܚܘܒܢ ܘܐܝܩܪܢ ܩܒܠܚ ܠܟܝ. ܡܚܘܪܬܐ ܐܬܘܪܝܬܐ ܓܟܠܝܢ ܒܝܬܝܘ. ܒܕܪܝܢ ܫܠܡܐ ܥܠ ܟܠܗ ܒܢܝ̈ ܡܠܬܝ ܓܘ ܟܠܗ ܥܡܪܢܝܬܐ. ܒܫܩܠܢ ܥܠ ܕܐܗܐ ܦܪܣܬ ܡܩܪܒܢ ܩܐ ܟܠ ܒܢܝ̈ ܡܠܬ ܒܘܬ ܢܣܒܬ 7 ܒܛܒܚ، ܝܘܡܐ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܐܠܗܐ ܗܡܢܚ ܥܠ ܟܠܗ ܪܘܚܐ ܕܣܗܕ̈ܢ ܕܐܘܡܬܐ ܐܬܘܪܝܬܐ، ܝܗܒܠ ܓܘܪܐܬ ܩܐ ܬܘܠܝܕ̈ܐ ܚܕܬ̈ܐ ܕܐܘܡܬܢ ܕܠܐ ܒܠܝ ܠܗ ܩܕܡܐ ܥܠ ܕܐܗܐ ܦܘܠܚܢܐ ܛܒܐ ܕܣܗܕ̈ܢ. ܐܠܗܐ ܡܢܚ ܠܗܘܢ. ܐܗܐ ܙܡܪܬܐ ܒܕܒܚܘܢ ܥܠ ܪܘܚܐ ܕܟܠܗ ܣܗܕ̈ܢ ܐܬܘܪ̈ܝܐ ܕܡܝܬ ܠܗܘܢ ܒܛܠܡܘܬܐ. ܕܘܟܪܢܐ ܕܣܗܕ̈ܐ ܕܐܘܡܬܐ ܦܝܫ ܠܗܘܢ ܩܛܝܠܐ ܒܛܠܡܘܬܐ، ܒܫܘܠܛܢܐ ܕܒܪܒܪܝܘܬܐ، ܕܡܐ ܬܦܝܚ ܠܗ ܕܠܐ ܩܘܬܐ. ܘܠܝܬܢ ܠܗ ܟܠ ܫܢܬܐ، ܬܟܪܚ ܣܗܕ̈ܢ ܒܣܒܪܘܬܐ، ܠܕܘܟܪܢܗ ܨܠܚ ܨܠܘܬܐ، ܡܪܝܐ ܝܗܒܠ ܠܗܘܢ ܡܢܝܚܬܐ. ܡܠܬ ܣܘܓܘܠܐ ܐܬܘܪܝܬܐ، ܗܠ ܐܝܡܢ ܒܬ ܗܘܝܐ ܙܠܡܬܐ؟ ܡܘܕܝ ܗܝܒܝ ܝܘܬ ܣܦܝܪܬܐ، ܒܕܘܢܝܐ ܦܝܫܬܐ ܘܠܕܝܬܐ. ܐܬܘܪ ܝܡܐ ܕܡܪܕܘܬܐ، ܓܘ ܬܐܪܝܟ ܫܡܐ ܫܩܝܠܬܐ، ܟܡܐ ܣܗܕ̈ܐ ܝܘܬ ܓܒܝܠܬܐ، ܒܕܘܢܝܐ ܦܝܫܬܐ ܘܠܕܝܬܐ. ܐܬܘܪ ܝܡܐ ܕܡܪܕܘܬܐ، ܓܘ ܬܐܪܝܟ ܫܡܐ ܫܩܝܠܬܐ، ܟܡܐ ܣܗܕ̈ܐ ܝܘܬ ܓܒܝܠܬܐ، ܒܕܘܢܝܐ ܦܝܫܬܐ ܘܠܕܝܬܐ. ܠܐ ܡܢܫܚ ܠܗ ܕܟܪܘܟܘܢ، ܠܐ ܡܢܫܚ ܠܗ ܫܡܘܟܘܢ، ܐܝܬܠܢ ܙܘܕܐ ܡܢ ܚܝܢ، ܕܒܚܚ ܠܗܘܢ ܥܠ ܚܝܘܟܘܢ. ܠܐ ܡܢܫܚ ܠܗ ܕܟܪܘܟܘܢ، ܠܐ ܡܢܫܚ ܠܗ ܫܡܘܟܘܢ، ܠܝܬܠܢ ܙܘܕܐ ܡܢ ܚܝܢ، ܕܒܚܚ ܠܗܘܢ ܥܠ ܡܕܒܚܘܟܘܢ. This song is dedicated to the Assyrian martyrs from my granddaughter Sabrina Yonan with her beautiful voice. I've heard there was a secret chord that David played and it pleased the Lord, but you don't really care for music, do you? Well, it goes like this: the fourth, the fifth, the minor fall, the major lift, the baffled king composing hallelujah. Hallelujah, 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 hallelujah. Your faith was strong, but you needed proof. You saw her bathing on the roof, her beauty in the moonlight overthrew you. She tied you to a kitchen chair, she broke your throne and she cut your hair, and from your lips she drew the hallelujah. Hallelujah, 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 hallelujah. Maybe there's a God above, but all I've ever learned from love was how to shoot at someone who outdrew you. And it's not a cry that you hear at night, it's not somebody who's seen the light, it's a cold and it's a broken hallelujah. Hallelujah, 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 On the piano was Sabrina's friend, Givergis. ܡܘܚܒ̈ܐ، ܓܘ ܚܘܪܙܐ ܚܝܘܝܐ ܝܢܐ ܟܬܪ̈ܐ، ܦܚܠܝܬܘܢ ܠܢ ܕܦܚܐ ܟܬܪܐ ܘܗܝܪܢܢ ܡܘܚܙܝܐ ܠܗ ܐܓܪܬܐ ܕܡܝܩܪܬܐ ܐܓܠܢܬܝܢ ܘܪܕܐ ܩܕ ܫܘܕܪܬܐ ܗܘܐ ܩܬܢ، ܘܢܘܓܬܐ ܣܒܪܝܢܐ، ܐܝܢܐ ܓܟܠܝܢ ܒܬ ܗܘܝܐ ܓܘ ܚܘܪܙܢ. ܡܝܩܪܬܐ ܐܓܠܢܬܝܢ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܩܐ ܕܐܗܐ ܐܓܪܬܐ ܫܦܝܪܬܐ، ܩܐ ܩܠܟܝ ܒܣܝܡܐ، ܕܟܠ ܫܘܠܢ̈ܐ ܫܦܝܪ̈ܐ ܕܩܕ ܥܒܕܐ ܝܘܬ. ܡܝܩܪܬܐ ܐܓܠܢܬܝܢ ܝܠܗ ܙܡܪܬܐ، ܩܠܗ ܒܫܡܥܝܘܬܘܢ، ܒܚܫܒܢ ܝܕܥܝܬܘܢ ܠܗ ܘܫܡܝܥܘܬܘܢ ܪܒܐ ܓܘ YouTube ܘܕܘܟܢ̈ܐ ܐܚܪ̈ܢܐ، ܐܝܬ ܪܒܐ ܒܝܕܝܘܝ̈ܐ ܕܡܝܩܪܬܐ ܐܓܠܢܬܝܢ، ܘܟܠ ܚܝܘܗ ܗܘܝܬ ܠܗ ܒܙܡܪܐ، ܘܟܠ ܚܝܘܗ ܗܘܝܬ ܠܗ ܥܒܘܕܬܐ ܟܫܝܪܬܐ ܓܘ ܫܘܬܦܘܬܐ ܘܫܪܟܐ. ܘܐܝܬ ܠܗ ܬܠܬܐ ܢܘܓܝܬ̈ܐ ܘܛܠܒܢܬܐ ܢܘܓܝܬ̈ܐ ܓܪܘܘܣܐ ܝܢܐ ܓܘ ܕܐܗܐ ܪܘܚܐ ܕܐܘܡܬܢܝܘܬܐ، ܘܡܠܘܦܐ ܝܠܗ ܠܫܢܐ ܘܐܘܡܬܢܝܘܬܐ ܒܙܪܥܐ ܝܠܗ ܓܘ ܠܒܘ̈ܬܐ ܘܓܘ ܡܘܚܐ، ܘܟܠܘܫܐ ܝܠܗ ܩܕ ܢܘܓܝܬ̈ܐ ܓܪܘܣܝ ܘܫܪܟܝ ܓܘ ܟܠ ܫܘܠܢ̈ܐ ܫܦܝܪ̈ܐ، ܘܝܕܥܝ ܘܢܛܪܝ ܟܠ ܝܘܡܢ̈ܐ ܕܝܗ، ܟܠ ܪܙܐ ܘܪܝܙܐ ܕܐܘܡܬܐ ܕܝܢ. ܒܣܝܡܬܐ ܪܒܐ ܡܝܩܪܬܐ ܐܓܠܢܬܝܢ، ܐܝܡܢ ܩܬܝ ܐܝ ܐܓܪܬܐ ܫܕܘܪܐ ܗܘܐ، ܒܐܡܪܐ ܦܚܠܬܝ ܥܙܝܙܬܐ، ܠܐ ܐܡܪܝ ܗܝܟ ܡܢܕܝ ܩܬܘܟܘܢ، ܠܐ ܐܡܪܝ ܩܬܘܟܘܢ ܩܕ ܗܘܝܬܘܢ ܒܣܝܡ̈ܐ. ܠܙܡ ܠܐ ܝܠܗ ܡܝܩܪܬܐ ܐܓܠܢܬܝܢ ܩܕ ܬܢܝܐ ܕܗܘܝܬܘܢ ܒܣܝܡ̈ܐ ܩܬܢ. ܐܚܢܢ ܒܐܡܪܐ ܝܘܚ ܗܘܝܬ ܒܣܝܡܬܐ. ܒܣܝܡܬܐ ܩܐ ܟܠ ܡܢܕܝ. ܐܝܬܠܢ ܪܒܐ ܪܒܐ ܒܣܝܡܬܐ. ܪܒܐ ܗܘܝܬ ܒܣܝܡܬܐ ܡܝܩܪܬܐ ܓܠܢܬܝܢ ܩܐ ܕܐܝܐ ܐܓܪܬܟܝ، ܘܪܒܐ ܒܣܝܡܬܐ ܥܠܝܡܬܐ ܫܦܝܪܬܐ ܣܒܪܝܢܐ، ܩܐ ܕܐܗܐ ܙܡܝܪܬܐ ܕܡܘܩܪܒܐ ܠܟܝ ܣܒܪܝܢܐ ܐܡܝܪܚ. ܣܒܪܝܢܐ، ܗܐ. ܒܚܫܒܢ ܓܟܠܝܢ ܐܡܠܐ ܥܙܝܙܬܐ. ܪܒܐ ܒܫܝܢܐ. ܩܕܡܬܘܟܘܢ ܒܪܝܟܬܐ. ܓܟܠܝܢ، ܟܣܠܢ ܣܥܬ 1 ܒܠܝܠܐ، ܩܕܡܬܐ ܕܝܘܟܘܢ ܝܠܗ. ܐܚܢܢ ܣܥܬ 7، ܩܘܪܒܐ ܕ7 ܘܦܠܓܐ ܩܕܡܬܐ ܕܝܢ ܝܠܗ، ܩܕܡܬܘܟܘܢ ܗܘܝܐ ܒܪܝܟܬܐ. ܪܒܐ ܒܫܝܢܐ ܡܚܘܪܬܢ ܝܩܝܪܬܐ. ܐܝܩܪܐ ܝܠܗ ܩܬܢ ܕܫܪܘܟܐ ܝܘܬ ܥܡܢ ܐܕܝܘܡ ܓܘ ܕܐܗܐ ܙܘܝܚܐ. ܪܒܐ ܒܫܝܢܐ ܐܬܐ ܠܟܝ. ܐܢܐ ܩܐܠܝ ܐܝܩܪܐ ܒܘܫ ܓܘܪܐ ܝܠܗ. ܗܘܝܬܘܢ ܒܣܝܡ̈ܐ ܪܒܐ، ܪܒܝ ܣܡܝܪ، ܡܝܩܪܬܐ ܓܢܐ، ܩܐ ܕܐܗܐ ܐܝܩܪܐ، ܩܕ ܛܠܒ ܠܘܟܘܢ ܡܢܝ ܐܘܦ ܐܢܐ ܗܘܐ ܠܝ ܚܕ ܣܗܡܐ ܓܘ ܕܐܗܐ ܝܘܡܐ ܬܫܥܝܬܢܝܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܪܒܐ ܨܦܝܝ، ܦܩܕܘܢ ܡܚܘܪܬܐ ܝܩܝܪܬܐ ܘܡܩܪܒ ܐܓܪܬܘܟܘܢ ܩܐ ܐܝܩܪܐ ܕܫܡܥܢ̈ܢ ܘܩܐ ܫܘܒܚܐ ܘܪܘܡܪܡܐ ܩܐ ܣܗܕ̈ܢ ܒܪܝܪ̈ܐ. ܗܠܒܬ ܝܘܡܐ ܕܣܗܕܐ ܐܬܘܪܝܐ ܝܠܗ ܚܕ، ܐܢܐ ܐܡܪܢ ܚܕ ܢܛܦܬܐ ܣܡܘܩܬܐ، ܚܕ ܛܦܐ ܣܡܘܩܐ ܝܠܗ ܓܘ ܣܘܪܓܕܐ ܕܐܘܡܬܢ ܐܬܘܪܝܬܐ. ܝܠܗ ܚܕ ܡܝܙܠܬܐ ܪܘܝܚܬܐ، ܒܐܡܐܝ̈ܐ ܕܫܢ̈ܐ، ܒܬ ܦܚܐ ܝܠܗ ܕܡܐ ܘܗܠܐ ܒܬ ܦܚܐ ܝܠܗ ܘܠܝܬ ܠܗ ܟܠܝܬܐ. ܩܐ ܒܘܬ ܗܕܟ ܐܕܝܘܡ ܫܘܚܬܝ ܚܕܟܡܐ ܒܘܫ ܒܬ ܗܘܝܐ ܚܒܝܫܬܐ، ܝܠܗ ܬܚܘܬ ܫܡܐ ܕܟܬܒܐ ܡܕܒܘܩܐ ܝܘܢ ܣܗܕܘܬܐ ܡܢ ܬܫܥܝܬܐ ܐܬܘܪܝܬܐ ܥܬܝܩܬܐ، ܒܢܦܠܬܐ ܕܐܬܘܪ ܘܒܡܛܝܬܐ ܠܣܡܝܠܐ، ܗܠ ܣܗܕ̈ܐ ܐܚܪ̈ܝܐ ܕܝܘܒܪ ܕܝܘܣܦ ܝܘܚܢܢ، ܗܠ ܐܕܝܘܡ ܝܘܡܐ ܡܢܕܝ ܕܒܗܘܝܐ ܝܠܗ ܓܘ ܐܬܪܐ ܕܒܝܬ ܢܗܪܝܢ، ܘܗܠܐ ܐܝܟ ܕܐܡܝܪܝ ܡܝܙܠܬܐ ܗܠܐ ܚܫܐ ܝܠܗ ܠܩܕܡܐ. ܡܩܪܘܢ ܡܫܘܚܬܝ ܝܠܗ ܬܚܘܬ ܫܡܐ ܕܟܬܒܐ. ܘܓܘܗ ܗܕܟܐ ܒܐܡܪܐ ܝܘܢ: ܦܬܚ ܠܝ ܠܟܬܒܐ، ܒܥܐ ܠܝ ܕܩܪܝܢ ܒܘܬ ܬܫܥܝܬܐ ܐܬܘܪܝܬܐ. ܒܥܐ ܠܝ ܕܚܙܢ ܐܗܐ ܐܘܡܬܢ، ܐܗܘܠܬܗ ܕܐܟܝ ܗܘܝܬܐ. ܒܥܐ ܠܝ ܕܕܥܪ ܒܝܝ ܙܒܢܐ، ܘܕܥܪܢ ܠܕܥܒܪ ܚܕܐ ܓܗܐ ܐܚܪܬܐ. ܘܡܢ ܒܠܣܪܛܐ ܕܡܫܟܚܢ ܬܪܥܐ، ܡܓܘܐ ܥܒܪܢ ܓܘ ܬܫܥܝܬܐ. ܦܬܚ ܠܝ ܠܟܬܒܐ، ܠܗܝܩܬܐ ܘܒܥܐ ܠܝ ܓܠܕܐ ܕܫܪܝܢ ܒܣܦܪܝ. ܐܝܟ ܕܐܢ ܗܘܐ ܟܠ ܚܕ ܣܪܛܐ ܗܘܝܐ ܒܫܢ̈ܐ ܥܠܝ ܣܦܪܝ. ܩܡ ܕܗܘ ܬܪܥܐ ܗܘܐ ܠܝ ܣܦܪܐ، ܩܦܠܐ ܕܙܒܢܐ ܕܦܬܚܝ ܘܫܪܝ. ܘܠܕܥܒܪ ܕܥܪܢ ܒܨܠܡܢܝܬܝ، ܘܬܪܥܐ ܕܩܐܡ ܕܒܪܝ ܒܬܪܝ. ܚܙܐ ܠܝ ܟܠܝܠܐ ܚܕܐ ܡܪܟܒܬܐ، ܕܠܐ ܒܠܐ ܗܘܐ ܠܝ ܠܕܪ̈ܐ ܥܒܝܪ̈ܐ. ܡܨܐ ܠܝ ܕܝܕܥܢ ܕܡܢܝ ܝܗܘܐ، ܡܫܘܪܐ ܘܕܪܥܢܐ ܕܥܠܘܗ ܚܦܝܪ̈ܐ. ܫܡܥ ܠܝ ܩܠܐ ܒܫܡܝ ܩܪܝܐ، ܒܨܕܪܝ ܡܚܐ ܠܗܘܢ ܐܠܦ̈ܐ ܕܓܝܪ̈ܐ. ܝܕܥ ܠܝ ܒܚܙܢ ܠܥܓܒܘܝܬ̈ܐ، ܕܗܝܟ ܓܘ ܟܬܒ̈ܐ ܠܐ ܝܢܐ ܕܟܝܪ̈ܐ. ܠ7000 ܫܢ̈ܐ ܕܥܪܝ، ܡܕܝܢܬܐ ܕܢܝܢܘܐ ܐܝ ܥܬܝܩܬܐ. ܐܠܗܝ ܩܘܬܝ ܠܫܬܩܐ ܚܕܪܗ، ܪܘܚܝ ܡܢ ܦܓܪܝ ܪܥܫ ܠܝ ܬܠܝܩܬܐ. ܟܠܐ ܠܝ ܬܡܐ ܐܝܟ ܨܢܡܐ، ܐܝܟ ܕܐܢ ܗܘܝܢ ܡܚܝܐ ܦܪܝܩܬܐ. ܗܠ ܕܚܙܝܐ ܠܝ ܡܪܚܩܐ ܐܬܐ ܠܗ، ܝܡܐ ܘܒܐܝܕܗ ܫܟܠܝ ܛܥܢܬܐ. ܙܪܥܐ ܕܥܬܝܕ ܫܡܝ ܩܪܐ ܠܗ، ܒܫܝܢܐ ܐܬܐ ܠܟܝ ܩܬܝ ܐܡܝܪܗ. ܗܝ ܒܪܣܡܬܗ ܒܚܫܐ ܡܙܝܓܬܐ، ܓܘ ܕܐܗܐ ܠܒܝ ܕܪܒܐ ܚܦܝܪܗ. ܐܡܝܪܗ ܒܚܙܬ ܠܛܥܘܢܬܐ ܕܐܘܡܬܟܝ، ܡܓܘ ܬܫܥܝܬܐ ܕܐܟܝ ܢܦܠܗ. ܕܒܝܩ ܠܗ ܒܐܝܕܝ ܕܐܙܠܢ ܥܡܗ، ܘܚܕ ܒܘܩܪܐ ܠܐ ܒܘܩܪܗ. ܓܘ ܒܝܬ ܐܪ̈ܟܐ ܕܐܫܘܪ ܥܒܪܢ، ܐܝܢܐ ܟܬܒ̈ܐ ܠܐ ܚܙܝ ܗܘܐ ܠܝ. ܐܝܟ ܐܝܠܢܬܐ ܒܐܩܡܐ ܕܟܝܪܝ، ܣܦܝܩܬܐ ܡܛܪܦܐ ܡܘܕܡܝܐ ܠܝ. ܒܐܝܕܝ ܘܚܫܠܢ، ܩܨܪܐ ܠܩܨܪܐ ܩܡ ܠܐ ܒܠܐ ܠܝ. ܗܘܐ ܠܝ ܣܦܪܐ ܕܚܙܢ ܡܠܟ̈ܐ، ܐܝܢܐ ܒܡܠܟ̈ܐ ܠܐ ܬܦܩ ܗܘܐ ܠܝ. ܪܥܫ ܠܝ ܒܝܘܩܪܐ ܕܦܣܘܥܝܬܝ، ܐܡܝܪܝ ܝܡܐ، ܐܝܟܐ ܐܚܪܢܐ؟ ܐܡܝܪܗ ܕܥܪܬ ܕܚܙܬ ܠܫܪܪܐ، ܘܒܗܩܘܬܐ ܕܝܢܬ ܠܙܒܢܐ. ܗܠ ܕܠܘܒܠܢܐ ܠܟܣ ܚܕ ܫܘܪܐ، ܒܫܟܠܐ ܡܢܘܩܫܐ ܡܣܬܘܢܐ ܠܣܬܘܢܐ. ܘܥܕܢܐ ܕܡܛܐ ܠܢ ܠܟܣܠܗ ܡܣܘ، ܡܘܕܝ ܚܙܐ ܠܝ؟ ܓܒܝܠܐ ܒܛܝܢܐ. ܫܬܩܐ ܕܝܡܐ ܠܟܪܒܐ ܚܕܪܗ، ܒܩܠܐ ܪܡܐ ܒܫܡܝ ܩܪܐ ܠܗ. ܙܪܥܐ ܕܥܬܝܕ، ܓܢܝܐ ܕܝܢ ܝܢ ܕܝܘܟܘܢ ܠܕܐܗܐ ܫܘܠܡܐ ܐܘܡܬܟ ܡܛܝܠܗ. ܕܐܟܝ ܚܕܪܗ ܥܘܬܪܐ ܠܥܦܪܐ، ܕܡܐ ܠܡܝܐ ܘܢܘܪܐ ܠܓܕܝܠܐ. ܡܟܡܠ ܐܘܪܚܟ ܘܡܢ ܓܘ ܣܪܛܟ ܩܘܡܬ ܡܫܟܚܬ ܠܬܠܝܩܐ ܩܕܝܠܐ. ܫܠܝ ܝܡܐ ܒܫܝܢܐ ܘܒܬܘܪܢ ܒܬܪܥܐ ܚܕܬܐ. ܕܪܐ ܕ20 ܥܠܗ ܟܬܝܒܐ ܒܩܢܝܐ ܣܡܘܩܬܐ ܡܦܬܐ ܠܦܬܐ. ܥܒܪܝ ܒܝܗ ܘܒܫܠܝܘܬܐ ܡܟܠ ܚܕ ܓܒܐ ܪܝܚܐ ܕܡܘܬܐ. ܡܪܚܩܐ ܚܙܐ ܠܝ ܚܕ ܕܪܒܢܐ، ܣܘܕܪܗ ܟܠܗ ܒܕܡܐ ܨܒܝܥܬܐ. ܚܙܐ ܠܝ ܢܦܝܠܐ ܥܠ ܒܪ̈ܟܟܐ، ܐܝܟ ܕܗܘ ܐܪܝܐ ܦܪܝܩܐ ܡܚܝܠܗ. ܪܚܛ ܠܝ ܥܠܗ ܕܒܩܪܢ ܗܘܐ ܠܗ، ܐܝܟܐ ܘܕܐܟܝ ܘܡܢܝ ܝܠܗ. ܒܩܠܐ ܟܘܦܐ ܐܡܝܪܗ ܩܬܝ، ܦܫܬܐ ܝܠܗ ܐܪܚܬܐ ܕܠܝܠܐ. ܒܪܝܟܬܐ ܕܝܪܬܟ ܓܘ ܬܫܥܝܬܐ، ܘܒܫܝܢܐ ܐܬܐ ܠܟ ܓܘ ܣܡܝܠܐ. ܒܫܝܢܐ ܐܬܐ ܠܟ ܓܘ ܕܐܗܐ ܡܕܝܢܬܐ، ܕܡܕܪܒܘ ܗܠܡ ܠܐ ܝܠܗ ܒܣܝܡܬܐ. ܠܟܐ ܕܕܡܐ ܥܠ ܓܘܕܢܗ، ܣܗܕܘ ܗܠܡ ܠܐ ܛܘܡܪܬܐ. ܟܗܢܐ ܕܥܕܬܐ ܕܘܠܗ ܬܡܐ، ܗܠܐ ܠܐ ܝܠܗ ܦܪܝܩܐ ܡܨܠܘܬܐ. ܫܡܥ ܗܘܪܐ ܕܐܗܐ ܝܡܐ، ܕܝܠܗ ܒܟܝܐ ܠܒܪܬܗ ܒܬܘܠܬܐ. ܡܘܕܝ ܕܣܦܪܐ، ܠܐ ܝܗܘܐ ܕܝܪܬܟ ܕܫܩܠܬ ܣܗܡܐ ܡܕܐܗܐ ܕܘܟܪܢܐ؟ ܝܢ ܕܫܪܟܬ ܒܫܬܝܬܐ ܕܟܣ ܝܠܗ ܛܥܡܗ ܒܘܫ ܡܓܝܗܢܐ؟ ܝܢ ܐܬܝܬܐ ܝܘܬ ܡܬܬ ܘܪܕܐ ܥܠ ܒܝܬ ܩܒܘܪܐ ܕܠܐ ܒܡܢܝܢܐ؟ ܘܐܢ ܕܥܪܬܐ ܝܘܬ ܡܫܟܚܬ ܠܩܕܝܠܐ، ܐܝܬܠܟ ܬܪܥܐ ܩܐ ܦܘܪܩܢܐ؟ ܠܕܐܗܐ ܫܘܐܠܐ ܚܕ ܦܘܢܝܐ ܠܐ ܡܘܫܟܚ ܠܝ ܩܕ ܝܗܒܢܗ. ܛܡܝܪܐ ܒܚܫܐ ܘܐܢܐ ܬܠܝܩܬܐ ܒܨܠܡܢܝܬܝ ܩܡ ܫܒܩܢܗ. ܒܫܬܩܐ ܥܒܪܝ ܘܒܫܬܩܐ ܦܠܝܛ ܠܝ ܘܬܪܥܐ ܒܬܪܝ ܩܡ ܕܘܪܢܗ. ܡܢ ܓܘ ܣܪܛܝ ܣܒܪܝ ܬܠܝܩܐ، ܗܘܐ ܠܝ ܒܗܝܒܝ ܕܒܬ ܡܫܟܚܢܗ. ܒܐܘܪܚܐ ܚܙܐ ܠܝ ܬܪܥܐ ܐܚܪܢܐ ܡܦܪܙܠܐ ܡܛܘܪܣܐ ܘܥܠܗ ܩܦܠܐ. ܦܫܛ ܠܝ ܐܝܕܝ ܩܕ ܦܬܚܢܗ، ܐܝܢܐ ܡܙܕܘܥܬܐ ܦܓܪܝ ܫܦܠ ܠܗ. ܐܝܟ ܡܠܐܟܐ ܚܙܐ ܠܝ ܟܠܝܐ، ܥܠܝ ܒܟܪܒܐ ܒܠܐ ܦܬܠ ܠܗ. ܒܝܬ ܐܣܝܪ̈ܐ ܒܫܝܢܐ ܐܬܐ ܠܟ، ܦܬܚ ܠܗ ܬܪܥܐ ܘܠܐ ܡܘܚܦܠ ܠܗ. ܒܙܕܘܥܬܐ ܥܒܪܝ ܐܝܟ ܕܗܘܝܢ ܗܘܐ ܒܕܘܢܝܐ ܕܡܝ̈ܬܐ ܬܡܐ ܥܒܪܐ. ܪܝܚܐ ܕܬܦܢܐ ܡܢ ܓܘܕܢ̈ܐ، ܘܚܫܟܐ ܟܘܡܐ ܠܥܝܢܝ ܕܒܪܐ. ܫܡܥ ܠܝ ܩܠܐ ܕܫܫܠܝܬ̈ܐ، ܡܒܣܪܐ ܐܟܠܐ ܘܠܓܪ̈ܡܐ ܬܒܪܐ. ܘܡܒܬܪ ܟܘܬ̈ܐ ܚܙܐ ܠܝ ܐܢܫ̈ܐ، ܛܠܒܐ ܠܪ̈ܚܡܐ ܘܠܡܘܬܐ ܣܦܪܐ. ܫܡܥ ܠܝ ܩܠܐ ܒܫܡܗ ܩܪܝܐ، ܕܠܐ ܝܗܘܐ ܠܢܬܝ ܩܪܝܒܝܐ. ܦܬܠ ܠܝ ܒܠܝ، ܚܙܐ ܠܝ ܚܢܦ̈ܐ، ܥܠܗ ܓܡܝܥܐ ܠܦܓܪ̈ܐ ܡܚܝܐ. ܒܐܡܪܐ ܝܘܣܦ، ܐܚܢܢ ܟܚ ܠܢ ܘܐܢܬ ܠܐ ܝܘܬ ܡܚܒܪܘܟ ܨܠܝܐ؟ ܐܝܟ ܕܐܢ ܣܟܠܐ ܪܘܝܐ ܡܒܝܫܬܐ، ܫܩܝܠ ܠܗܘܢ ܒܐܝܕܝܗܝ ܚܘܠܐ ܬܠܝܐ. ܪܚܛ ܠܝ ܥܠܗ ܘܡܪܚܫܝ ܬܠܝܩܬܐ، ܚܘܠܐ ܡܩܕܠܗ ܩܕ ܫܪܝܢܗ. ܐܡܝܪܝ ܕܥܪܬܢ ܐܕܝܘܡ ܠܐܟܐ، ܕܬܐܪܝܟ ܟܠܗ ܕܫܚܠܦܢܗ. ܗܒ ܠܝ ܐܚܟܝ ܡܢܘܟ ܪܘܫܡܐ، ܥܡܝ ܬܡܐ ܕܡܕܥܪܢܗ. ܘܩܕ ܐܡܪܢ ܠܗܘܢ ܠܐ ܝܠܗ ܡܝܬܐ، ܝܘܣܦ ܐܢܐ ܩܡ ܚܙܢܗ. ܕܒܝܩ ܠܗ ܒܐܝܕܝ ܘܐܡܝܪܗ ܩܬܝ، ܠܐ ܝܘܢ ܡܝܬܐ ܘܗܝܟ ܠܐ ܡܝܬܢ. ܐܢ ܬܫܥܝܬܐ ܡܢܕܪܫ ܕܥܪܐ، ܡܗܝܝܘܬܝ ܗܝܟ ܠܐ ܕܥܪܢ. ܐܗܐ ܟܣܐ ܒܬ ܫܬܢܗ ܘܙܩܝܦܐ ܕܐܘܡܬܝ ܠܚܨܝ ܒܛܥܢܢ. ܬܠܝܬܝܘܬܐ ܒܫܡܢ ܟܬܝܒܘܚ، ܐܢܐ ܘܝܘܒܪܬ ܥܡ ܝܘܚܢܢ. ܐܡܝܪܗ ܩܬܝ، ܒܕܐܗܐ ܚܘܠܐ، ܩܕܠܐ ܕܐܘܡܬܝ ܕܪܝܢ ܟܠܝܠܐ. ܡܟܠ ܚܕ ܕܪܒܐ ܡܢ ܕܪ̈ܒܬܝ، ܒܝܠ ܐܝܕܬܟ ܒܚܕܪ ܠܩܕܝܠܐ. ܠܕܥܬܝܕ ܚܕܬܐ ܒܝܗ ܒܥܒܪܬ، ܘܩܦܠܐ ܕܙܒܢܐ ܦܐܫ ܬܒܝܪܐ. ܪܘܚܝ ܬܡܐ ܒܬ ܪܦܪܦܐ، ܕܡܝܐ ܕܝܘܢܐ ܒܬ ܚܙܐ ܠܗ. ܐܗܐ ܐܡܝܪܗ ܘܢܝܚܐ ܒܢܝܚܐ ܐܝܕܗ ܓܪܝܫ ܠܗ ܡܓܘ ܐܝܕܬܝ. ܐܝܟ ܕܗܘ ܛܝܪܐ ܕܫܡܝܐ ܦܪܚ، ܗܘܐ ܠܗ ܪܚܩܐ ܡܩܡ ܥܝܢܬܝ. ܓܘ ܚܪܦܦܐ ܡܘܕܥܪܢܗ، ܡܚܙܘܩܝܐ ܕܪܫܡ ܠܝ ܒܨܠܡܢܝܬܝ. ܘܫܘܦܐ ܕܐܝܕܝ ܥܠ ܬܪ̈ܥܢܐ، ܘܓܘ ܐܘܪ̈ܚܬܐ ܦܣܘܥܝܬܝ. ܚܙܐ ܠܝ ܛܪ̈ܦܐ ܕܟܬܒܝ ܦܪܩ ܠܗܘܢ، ܘܦܝܫ ܠܗ ܛܪܦܐ ܗܘ ܐܚܪܝܐ. ܓܘܗ ܚܙܐ ܠܝ ܕܐܟܝ ܒܝܬ ܢܗܪܝܢ، ܡܟܠ ܚܕ ܓܒܐ ܢܘܪܐ ܠܗܝܐ. ܣܡܠܝܬ̈ܐ ܕܕܘܓܠܐ ܦܪܝܥܐ، ܐܢܫ̈ܐ ܒܝܗ ܣܩܐ ܘܨܠܝܐ. ܕܡܝܬܐ ܠܚܩܠܐ ܕܠܝܬ ܠܗ ܡܪܐ، ܟܠ ܚܕ ܐܝܕܐ ܓܘܗ ܡܚܝܐ. ܕܒܝܪܝ ܠܟܬܒܝ ܘܠܝܬ ܗܘܐ ܦܝܫܐ ܡܢܕܝ ܐܚܪܢܐ ܩܕ ܩܪܝܢܗ. ܩܕܝܠܐ ܕܗܝܒܝ ܡܐܝܕܝ ܢܦܠܗ، ܘܡܢ ܒܝܠ ܣܪ̈ܛܐ ܩܡ ܬܠܩܢܗ. ܘܚܕ ܫܘܐܠܐ ܐܚܟܝ ܦܝܫܠܗ، ܓܢܝ ܡܓܢܝ ܒܬ ܒܩܪܢܗ. ܝܐ ܪܒ ܡܢܝ ܡܢ ܒܬܪ ܕܝܝ ܐܗܐ ܟܬܒܝ ܒܬ ܣܦܝܢܗ؟ ܫܘܒܚܐ ܘܪܘܡܪܡܐ ܩܐ ܟܠܗ ܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܒܣܝܡܬܐ ܪܒܐ ܥܙܝܙܬܐ، ܒܣܝܡܬܐ ܩܐ ܕܐܗܐ ܡܫܘܚܬܐ ܣܩܝܠܬܐ، ܪܒܐ ܫܦܝܪܬܐ ܘܪܒܐ ܠܚܝܡܬܐ ܩܐ ܕܐܗܐ ܝܘܡܐ. ܚܝܬ. ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܘܬܘܕܝ ܚܝ̈ܐ. ܒܣܝܡܬܐ ܪܒܐ ܡܚܘܪܬܢ ܚܩܝܪܬܐ ܩܐ ܕܐܢܝ ܪ̈ܓܫܐ ܕܡܘܚܙܐ ܠܟܝ ܓܘ ܕܐܝܐ ܡܫܘܚܬܐ ܣܩܝܠܬܐ. ܗܘܝܬ ܪܒܐ ܪܒܐ ܒܣܝܡܬܐ ܕܫܘܪܟ ܠܟܝ ܥܡܢ ܐܕܝܘܡ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܡܝܩܪܬܐ ܓܢܐ. ܡܛܝܠܢ ܠܚܘܬܡܐ ܕܚܘܪܙܐ ܕܐܕܝܘܡ، ܩܘܪܒܐ ܕ4 ܣܥܬ̈ܐ ܝܘܚ ܥܡܘܟܘܢ ܓܘ ܚܘܪܙܐ ܚܝܐ، ܘܐܝܬܠܢ ܐܝܩܪܐ ܒܟܠ ܚܕ ܡܢܘܟܘܢ ܩܕ ܥܡܢ ܝܬܘܢ، ܒܚܙܝܢ ܝܬܘܢ ܘܒܫܡܥܝܢ ܝܬܘܢ. ܐܕܝܐ ܒܚܙܝܢ ܗܘܐ ܓܘ YouTube، ܚܙܢ ܗܘܐ ܡܢܝ ܡܘ ܟܬܝܒܐ ܝܠܗ، ܘܬܡܐ ܐܝܬܠܢ ܦܪ̈ܓܢܐ ܫܒܘܩ ܡܢ Facebook، ܘܒܚܙܝܢ ܝܢܐ ܘܐܓܪ̈ܝܬܐ ܟܬܝܒܐ ܝܢܐ، ܘܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ، ܘܪܒܐ ܦܪ̈ܨܘܦܐ ܐܚܪ̈ܢܐ، ܦܚܠܬܐ ܫܡܢܘܟܘܢ ܐܕܝܐ ܠܐ ܡܨܢ ܐܡܪܢ ܠܗܘܢ. ܗܘܝܬܘܢ ܒܣܝܡ̈ܐ ܟܠ ܚܕ ܡܢܘܟܘܢ. ܒܕܐܗܐ ܝܘܡܐ، ܩܕ ܝܠܗ ܝܘܡܐ ܕܚܫܐ، ܩܕ ܝܠܗ ܝܘܡܐ ܕܕܟܪܐ، ܩܕ ܐܚܢܢ ܘܠܝܬܢ ܝܠܗ ܐܗܐ ܝܘܡܐ ܢܛܪܚ ܠܗ، ܘܐܚܢܢ ܘܠܝܬܢ ܝܠܗ ܡܠܦܚ ܠܗܘܢ ܥܠܝܡ̈ܐ ܕܝܢ، ܝܠ̈ܐ ܘܒܢܬ̈ܐ ܕܝܢ، ܩܕ ܐܗܐ ܝܘܡܐ ܝܠܗ ܪܒܐ ܐܢܢܩܝܐ ܝܘܡܐ ܩܐ ܐܘܡܬܐ ܕܝܢ. ܘܙܪܥܚ ܠܗ ܐܗܐ ܐܘܡܬܢܝܘܬܐ ܓܘ ܠܒܘ̈ܬܐ، ܩܕ ܪܥܫܝ ܒܐܘܡܬܢܝܘܬܐ، ܩܕ ܢܛܪܝ ܬܫܥܝܬܢ، ܠܫܢܢ ܘܟܠ ܡܢܕܝ. ܐܝܡܢ ܗܕܘܪܘܟ ܗܘܐ ܚܘܪܙܐ، ܙܡܪܐ ܢܝܪܡܣܝܢ ܝܥܩܘܒ ܩܬܝ ܐܡܝܪܗ، ܟܘܬ ܦܣܘܥܬܐ ܕܥܒܕܐ ܝܘܚ، ܒܡܘܕ ܐܘܪܚܐ ܕܥܒܕܐ ܝܘܚ، ܐܚܢܢ ܠܙܡ ܟܠܫܚ ܩܕ ܐܢܝ ܕܓܪܘܘܣܐ ܝܢܐ ܘܒܐܬܝܐ ܝܢܐ ܡܢ ܒܬܪ ܡܢܢ ܦܝܫܝ ܐܬܘܪ̈ܝܐ، ܠܐ ܦܝܫܝ ܢܘܟܪ̈ܝܐ. ܘܐܦ ܒܙܡܪ̈ܝܬܗ، ܒܟܠ ܥܒܘܕܘܝܬ̈ܐ ܕܥܒܕܐ ܝܠܗ، ܒܐܡܪܐ ܟܠ ܡܢܕܝ ܐܢܐ ܥܒܕܢ ܩܕ ܐܢܝ ܥܠܝܡ̈ܐ ܕܝܢ ܩܕ ܠܐ ܝܢܐ ܒܝܕܥܝܐ ܠܫܢܐ ܘܠܐ ܝܢܐ ܒܫܡܥܝܐ ܙܡܪ̈ܝܬܐ ܕܝܢ، ܒܙܡܪܬܐ ܒEnglish ܡܡܛܢܐ ܥܠܝܗܝ ܗܝ ܐܘܡܬܢܝܘܬܐ ܘܙܪܥܢܐ ܓܘ ܠܒܘ̈ܬܐ. ܘܒܫܪܪܐ ܒܐܡܪܐ ܕܘܙ ܒܐܡܪܐ ܝܠܗ، ܘܐܚܢܢ ܒܟܠ ܚܕ ܐܘܪܚܐ ܕܐܕܝܐ ܩܕ ܥܒܕܐ ܝܘܚ، ܒܟܠ ܚܕ ܦܣܘܥܬܐ ܕܥܒܕܐ ܝܘܚ، ܘܒܕܐܗܐ ܚܘܪܙܐ ܒܥܝܠܢ ܡܡܛܚ ܠܗ ܐܓܪܬܐ ܗܝ ܩܕܡܝܬܐ ܥܠ ܥܠܝܡ̈ܐ ܕܝܢ. ܪܒܝ ܣܡܝܪ. ܒܣܡܬܐ ܪܒܐ ܩܐ ܕܐܝܐ ܡܕܥܢܘܬܐ، ܡܝܩܪܬܐ ܓܢܐ. ܒܣ ܡܩܕܡ ܕܐܙܠܢ ܠܩܕܡܐ، ܚܕܘܢ ܒܬܟܪܐ، ܚܘܬܡܐ ܕܚܘܪܙܐ ܒܬ ܗܘܐ ܒܚܕܐ ܡܢܬܐ ܡܢ ܡܫܘܚܬܐ ܕܪܒܝ ܢܝܢܘܣ ܢܝܪܪܝ. ܗܕܟ ܝܠܗ ܝܢ ܠܐ؟ ܗܐ، ܐܘܟܝ. ܪܒܐ ܨܦܝܝ، ܪܒܝ ܢܝܢܘܣ، ܥܠܬܐ ܕܦܫܡܬܐ ܠܐ ܡܨܝ ܠܗ ܗܘܐ ܥܡܢ ܓܘ ܚܘܪܙܐ، ܒܣܒܒ ܐܘܦ ܐܦ ܐܝܬܠܗ ܐܕܝܘܡ ܚܘܪܙܐ ܚܝܐ، ܐܝܢܐ ܒܟܠ ܚܘܒܗ ܘܐܝܩܪܗ ܐܡܝܪܗ ܡܨܝܬܘܢ ܡܫܘܚܬܝ ܡܨܠܝܬܘܢ ܠܗ ܩܕ ܝܠܗ ܠܚܝܡܬܐ ܩܐ ܕܐܗܐ ܝܘܡܐ. ܐܝܢܐ ܐܢܐ ܐܕܝܐ ܡܢ ܓܒܐ ܕܓܢܝ ܫܒܩܢܘܟܘܢ ܒܫܝܢܐ ܦܪ̈ܓܢܢ ܡܘܚܒ̈ܐ ܘܪܒܝ ܣܡܝܪ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠ ܚܕ ܡܢܘܟܘܢ ܩܐ ܚܘܪܙܐ ܕܐܕܝܘܡ. ܪܒܝ ܣܡܝܪ. ܒܣܡܬܐ ܪܒܐ ܪܒܐ ܡܝܩܪܬܐ ܓܢܐ، ܡܚܕ ܡܬܚܪܝ ܡܩܕܡ ܕܐܢܐ، ܚܬܐ ܓܢܐ، ܪܒܐ ܝܠܗ ܟܟܝܚܬܢ ܚܡܫܐ ܐܫܬܐ ܫܒܘܥ̈ܐ ܡܩܕܡ ܕܐܗܐ ܚܘܪܙܐ ܩܕܡܝܬܐ، ܐܗܐ ܚܘܪܙܐ ܠܐܝܬܘܬܐ، ܟܕ ܦܪ̈ܨܘܦܐ ܪܒܐ ܫܘܪܟܐ ܝܢܐ ܘܟܬܒܬܐ ܕܡܕܥܢܘܬܐ ܘܟܬܒܬܐ ܕܐܓܪ̈ܝܬܐ ܩܐ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܫܩܠ ܠܗ ܪܒܐ ܥܕܢܐ ܘܪܒܐ ܟܟܚܐ. ܗܘܝܬ ܒܣܡܬܐ ܪܒܐ ܡܝܩܪܬܐ ܓܢܐ، ܩܐ ܕܐܗܐ ܚܘܒܐ ܕܡܚܙܘܝܐ ܝܘܬ ܩܐ ܐܘܡܬܟܝ، ܩܐ ܕܐܗܐ ܥܕܢܐ ܕܒܕܒܚܐ ܝܘܬ ܩܐ ܚܡܝܬܐ ܕܗܕܟܐ، ܡܪܚܛܬܐ ܕܗܕܟܐ ܚܘܪܙܐ ܩܐ ܚܡܝܬܐ ܕܐܝܬܘܬܢ ܘܬܫܥܝܬܢ ܘܥܝܕܢ. ܐܢܐ ܒܚܘܬܡܐ ܒܥܝܢ ܕܐܡܪܢ ܩܕ ܫܡܐ ܕܡܬܐ ܕܣܝܡܝܠܐ ܝܢ ܡܕܝܢܬܐ ܕܣܝܡܝܠܐ ܝܠܗ ܫܡܐ ܪܒܐ ܥܬܝܩܐ. ܐܗܐ ܡܬܐ ܝܢ ܡܕܝܢܬܐ ܗܘܝܬܐ ܝܠܗ ܡܢ ܙܒܢ̈ܐ ܥܬܝܩ̈ܐ، ܘܫܡܐ ܕܝܗ ܝܠܗ ܫܡܐܝܠ، ܒܣܘܟܠܐ ܕܫܡܐ ܕܐܠܗܐ. ܘܡܨܚ ܕܐܡܪܚ ܩܕ ܫܡܐ ܕܐܠܗܐ ܡܚܐ ܠܙܩܝܦܐ ܒܐܝܕܐ ܕܪܗܝܒܝ̈ܐ. ܘܚܕ ܡܢܕܝ ܐܚܪܢܐ ܕܒܚܙܝܐ ܝܘܚ ܕܚܕܟܡܐ ܦܪ̈ܨܘܦܐ ܓܘ ܐܘܡܬܢ ܦܫܡܬܐ ܓܘܪܬܐ ܡܚܝܐ ܝܢܐ ܫܡܐ ܕܐܘܡܬܐ ܠܙܩܝܦܐ. ܐܕܝܘܡ ܓܘ ܐܬܪܐ ܕܐܬܘܪ ܒܚܙܝܐ ܝܘܚ ܐܘܚܕܢܐ ܕܥܝܪܩ، ܕܒܩܪܝܐ ܝܘܚ ܥܝܪܩ ܘܓܪܒܝܐ ܕܥܝܪܩ. ܐܬܘܪܝܐ، ܫܡܐ ܕܐܬܘܪܝܐ ܠܐ ܝܠܗ ܦܝܫܐ ܕܟܝܪܐ، ܐܠܐ ܕܟܪܐ ܠܢ ܒܫܡܐ ܕܡܫܝܚܝ̈ܐ. ܘܐܕܝܘܡ ܝܘܡܐ ܝܕܥܚ ܕܚܕ ܡܢܝܢܐ ܓܘܪܐ ܓܘ ܥܡܐ ܩܘܪܕܝܐ ܦܝܫܐ ܝܢܐ ܡܫܝܚܝ̈ܐ. ܝܥܢܝ ܡܢ ܒܬܪ ܚܕܟܡܐ ܦܝܫܝ ܐܢܝ، ܐܚܢܢ ܒܒܨܪܐ ܝܘܚ، ܦܠܛܐ ܝܘܚ، ܐܢܝ ܫܩܠܝ ܠܗ ܫܘܦܢ، ܘܐܢ ܙܕܩ̈ܐ ܒܨܘܪܐ ܒܨܘܪܐ ܕܝܠܗ ܗܘܝܐ ܠܗ ܩܐ ܐܘܡܬܢ ܐܬܘܪܝܬܐ، ܒܢܝ̈ ܐܘܡܬܢ ܐܬܘܪܝܬܐ، ܒܬ ܦܐܫ ܫܩܝܠܐ ܒܫܡܐ ܕܡܫܝܚܝ̈ܐ. ܐܗܐ ܡܢܕܝ ܪܒܐ ܡܦܫܡܢܬܐ ܝܠܗ. ܐܚܢܢ ܒܐܡܪܐ ܝܘܚ ܩܕ ܫܡܐ ܕܐܬܘܪ، ܫܡܐ ܕܐܬܘܪܝܐ ܗܡܫܐ ܗܘܐ ܟܬܝܒܐ ܘܕܟܝܪܐ. ܠܐ ܩܒܠܚ ܒܚܕ ܫܡܐ ܐܚܪܢܐ، ܣܒܒ ܗܕܟܐ ܒܙܩܦܐ ܝܬܘܢ ܐܘܡܬܢ ܚܕܐ ܓܗܐ ܐܚܪܬܐ. ܕܡܐ ܕܣܗܕ̈ܐ ܒܪܬܚܐ ܝܠܗ ܓܘ ܒܝܬ ܕܘܟܬܐ ܕܝܢܐ، ܐܝܡܢ ܕܝܢܐ ܒܚܙܝܐ ܕܐܟܝ، ܡܘܕܝ ܝܘܚ ܥܒܕܐ. ܐܗܐ ܕܡܐ ܕܣܗܕ̈ܐ ܙܟܝ̈ܐ ܕܝܗܒܠ ܠܗܝ، ܐܕܝܘܡ ܝܘܡܐ ܠܐ ܝܘܚ ܡܝܩܘܪܐ ܠܗ، ܐܢܝ ܝܗܒܠ ܠܗܝ ܣܗܕܘܬܢ ܒܘܬ ܫܡܐ ܐܬܘܪܝܐ، ܒܘܬ ܐܘܡܬܐ ܐܬܘܪܝܬܐ، ܘܐܕܝܘܡ ܝܘܡܐ ܐܚܢܝ ܒܟܠ ܦܫܝܛܘܬܐ ܡܬܠܘܩܐ ܝܘܚ ܠܫܡܢ، ܕܐܝܬ ܐܠܗ ܚܩܪܐ ܫܡܐ ܬܫܥܝܬܢܝܐ، ܫܡܢ ܐܘܡܬܢܝܐ. ܠܐ ܒܥܝܢ ܡܪܝܟܢ ܪܒܐ، ܛܥܢܢܐ ܕܡܢܬܐ ܝܘܚ ܪܒܐ ܡܢ ܟܠܘܟܘܢ، ܕܫܘܪܟ ܠܘܟܘܢ ܥܡܢ، ܐܢ ܗܘܝܐ ܚܝܐ ܝܢ ܡܫܘܕܪܘܟܘܢ ܐܓܪ̈ܝܬܘܟܘܢ، ܘܪܒܐ ܛܠܒܘܚ ܡܦܚܠܬܐ ܕܠܐ ܝܘܚ ܕܟܝܪ̈ܐ، ܝܢ ܠܐ ܝܘܚ ܡܨܝܐ ܕܙܡܝܢ̈ܐ ܝܢ ܟܝܕܐ ܦܪ̈ܨܘܦܐ ܐܚܪ̈ܢܐ، ܐܚܢܝ ܡܚܒܚ ܗܘܐ ܪܒܐ ܕܥܒܕ ܗܘܐ ܫܪܟܝ ܗܘܐ ܥܡܢ، ܐܝܢܐ ܡܕ ܡܘܕܟܪܐ ܡܝܩܪܬܐ ܓܢܐ، ܩܕ ܐܗܐ ܚܘܪܙܢ ܫܩܠ ܠܗ ܝܬܝܪ ܡܢ 4 ܫܥ̈ܐ، ܘܐܗܐ ܡܢܕܝ ܪܒܐ ܡܓܚܟܢܐ ܝܠܗ. ܘܗܕܝܐ ܒܬ ܫܒܩܚ ܠܘܟܘܢ ܒܫܝܢܐ ܥܡ ܡܫܘܚܬܐ، ܝܢ ܚܕ ܣܗܡܐ ܡܢ ܡܫܘܚܬܐ، ܣܒܒ ܐܝܐ ܡܫܘܚܬܐ ܪܒܐ ܝܪܝܟܬܐ ܝܠܗ، ܕܡܫܘܕܪܐ ܠܗ ܡܚܘܪܐ ܚܩܝܪܐ، ܡܚܘܪܐ ܕܐܘܡܬܐ، ܢܝܢܘܣ ܢܝܪܪܝ ܡܢ ܡܕܝܢܬܐ ܕܫܝܟܓܘ ܒܐܬܪܐ ܕܐܡܪܝܟܐ. ܫܒܩܚ ܠܘܟܘܢ ܒܫܠܡܐ. ܦܘܫܘܢ ܒܫܠܡܐ. ܠܐ ܛܡܪܝܬܘܢ ܠܗܘܢ ܣܗܕ̈ܢ، ܗܝ ܕܗܠܐ ܒܚܝܐ ܝܢܐ ܓܘܢ. ܐܓܪܬܐ ܩܐ 1933. ܐܓܪܬܐ ܩܒܠܘܢ ܝܐ ܣܗܕ̈ܐ ܕܫܡܫܐ، ܝܐ ܩܠܐ ܕܫܠܡܐ. ܐܘܪܚܐ ܠܐ ܬܠܩܐ ܚܒܪ̈ܢܝ ܡܛܝ ܕܠܐ ܩܒܠܐ ܢܡܐ. ܥܠ ܢܬܝ ܡܛܝܐ ܨܪܚܝܬܐ ܕܡܘܬܐ، ܕܡܐ ܫܪܫܘܪܐ، ܣܟܝܢܬܐ ܒܦܪܡܐ. ܠܫܢܐ ܕܬܒܝܠ ܒܗܘ ܝܘܡܐ ܡܝܬ ܠܗܘܢ ܫܬܩܐ ܒܪܬܡܐ. ܝܐ ܒܘܠܐ ܕܕܗܒܐ، ܝܐ ܒܘܠܐ ܕܕܗܒܐ، ܠܫܢܐ ܕܓܘܠܐ ܩܬܘܟܘܢ ܚܨܕ ܠܗ، ܒܘܪ̈ܢܐ ܟܘܡܐ ܟܡ ܠܗ ܐܡܡܐ. ܦܓܪܘܟܘܢ ܢܒܥܐ ܡܢܗ ܒܓܪܝܐ ܢܗܪܘܢܐ ܣܡܘܩܐ، ܪܡܙܐ ܕܚܐܪܘܬܐ، ܪܡܙܐ ܕܐܝܬܘܬܐ ܣܗܕܬܘܟܘܢ ܪܫܡܐ. ܝܐ ܕܡܝܟܐ ܪܥܝܫܐ، ܝܐ ܕܡܝܟܐ ܪܥܝܫܐ، ܐܓܪܬܐ ܕܕܡܥ̈ܐ ܣܪܛ ܠܗ ܩܠܡܐ. ܥܦܪܐ ܝܩܘܪܐ ܟܘܣܝܐ ܥܝܢܘܟܘܢ ܘܐܢܝ ܠܐ ܛܝܡܐ. ܦܬܝܚܐ ܩܡ ܙܒܢܐ ܩܬܢ ܒܢܛܪܐ، ܥܠ ܩܝܡܬܢ ܣܦܪܐ ܒܙܒܢܐ ܕܓܘܪܐ، ܘܐܚܢܢ ܠܐ ܩܝܡܐ. ܠܐ ܦܝܫܐ ܩܪܝܬܐ ܚܕܐ ܝܡܐ ܝܡܐ، ܐܢ ܠܦ̈ܐ ܕܓܘܗ ܠܐ ܝܢܐ ܒܪܝܡܐ. ܘܠܐ ܦܐܫ ܩܪܝܐ ܚܕ ܒܪܩܐ ܒܪܩܐ، ܐܠܐ ܩܐ ܥܝܒ̈ܐ ܟܬܒ ܚܘܬܡܐ. ܘܠܐ ܦܝܫܐ ܩܪܝܬܐ ܚܕܐ ܐܘܡܬܐ ܐܘܡܬܐ، ܐܠܐ ܙܘܓܐ ܥܡ ܚܠܩܘ ܓܢܝܙܐ ܘܗܨܠܐ ܢܘܚܡܐ. ܘܐܩܠܬ̈ܐ ܕܚܒܪ̈ܐ ܠܐ ܡܨܝ ܦܣܥܝ ܕܠܐ ܙܩܦܐ ܘܙܠܡܐ. ܝܐ ܛܪ̈ܦܐ ܢܛܝܪ̈ܐ ܡܢ ܩܕܡ ܬܫܪ̈ܝܐ، ܕܘܚ ܒܥܪܩܐ ܘܗܠ ܕܠܐ ܡܛܝܐ ܢܦܠ ܠܢ ܫܘܪܫܝܐ. ܨܒܥܬ̈ܐ ܕܥܝܪܩ ܚܕܪܘܢ ܠܚܢܓܪ̈ܐ ܩܕܠܢ ܚܘܪܕܝܐ. ܗܐ ܒܟܪ ܨܕܩܝ ܘܗܘ ܓܙܝ ܠܝܛܐ ܘܗܘ ܟܘܣܐ ܙܪܕܐ، ܡܚܝܐ ܠܗܘܢ ܓܘܠܐ ܓܘ ܠܒܐ ܕܘܪܕܐ. ܗܠܐ ܒܥܪܩܚ ܘܣܟܝܢܬܐ ܓܘ ܚܨܐ، ܘܚܘܘ̈ܐ ܒܬܪܢ ܥܩܒܢ ܒܢܥܨܐ. ܟܟܢ ܬܘܣܠܡ ܠܢ ܘܚܙܝܡܘܢ ܫܒܒܢ، ܩܛܠ ܠܗܘܢ ܐܬܘܬܢ، ܡܘܩܕ ܠܗܘܢ ܟܬܒܢ. ܬܠܝܐ ܠܗܘܢ ܚܒܠ̈ܐ ܥܠ ܩܕܠܐ ܕܚܒܨܐ، ܘܒܚܪܬܐ ܓܘܪܓܫ ܠܗܘܢ ܐܚܘܢ̈ܐ ܪܒܨܐ. ܡܗܘܣܪܐ ܠܗܘܢ ܬܚܘܡܐ ܕܠܫܢܐ ܩܘܡܐ ܕܡܚܘܪܐ ܣܦܪܐ، ܘܢܗܪܐ ܕܓܘ ܦܘܡܗ ܟܘܣܝ ܠܗܘܢ ܒܥܦܪܐ. ܩܛܠܐ ܓܓܪܬܗ ܒܘܬ ܙܕܩ̈ܐ ܙܡܪܐ، ܘܓܢܢ̈ܐ ܕܡܘܫܚܬܗ ܣܦܩܝ ܡܢ ܥܛܪܐ ܘܬܠܩܝ ܠܗ ܫܘܦܪܐ. ܘܥܠ ܕܡܗ ܫܦܝܚܐ ܡܘܪܩܕ ܠܗܘܢ ܡܝܡܘܢ ܓܠܝܬܐ ܕܠܐ ܬܘܦܪܐ. ܚܠܝܬܝ ܣܝܡܝܠܐ، ܙܩܝܦܐ ܥܠ ܚܨܟ ܘܟܬܘ̈ܐ ܥܠ ܪܫܟ ܘܐܩܠܟ ܕܪ̈ܒܢܐ، ܘܫܒܛܐ ܕܓܠܕܐ ܥܠ ܦܓܪܟ ܓܪܝܫܐ ܣܪܛܐ ܕܡܢ̈ܐ، ܘܩܕܠܟ ܩܡ ܣܟܝܢܬܐ ܦܪܐ ܐܪܒܘܛܐ ܒܐܝܕܐ ܕܦܪܡܢ̈ܐ. ܒܘܙܒܙ ܠܗܘܢ ܓܘܫܡܟ، ܗܘܪܫܢ ܠܗܘܢ ܡܝܟ ܙܪܥܐ ܕܣܛܢ̈ܐ. ܗܝܪܘܕܣ ܚܢܦܐ ܡܘܩܪܒ ܠܗ ܪܫܟ ܩܐ ܗܝܪܘܕܝܐ. ܝܐ ܡܥܡܕܢܬܐ، ܣܝܦܐ ܒܢܣܪܟ ܘܗܝܒܝ ܓܘ ܦܬܟ. ܗܘ ܝܘܡܐ ܚܙܐ ܠܟ ܨܒܥܬܐ ܕܡܫܝܚܐ ܩܝܬܐ ܒܨܒܥܬܟ. ܒܚܙܝܐ ܝܘܢ ܓܒܪ̈ܐ، ܢܫ̈ܐ ܥܡ ܫܒܪ̈ܐ ܕܠܐ ܓܢܗܐ ܩܛܝܠܐ ܥܠ ܐܪܥܐ ܫܛܝܚܐ، ܘܨܕܪܝܗܝ ܩܡ ܓܘܠ̈ܐ ܒܠܒܝܒܘܬܐ ܦܬܝܚܐ، ܘܐܩܠܐ ܕܟܘܢ̈ܐ ܥܠ ܪܫܝܗܝ ܕܝܫܐ، ܡܝܬ ܠܗ ܐܢܫܘܬܐ ܓܘ ܟܝܢܐ ܕܐܢܫܐ. ܐܬܐ ܠܗܘܢ ܐܝܟ ܫܠܝܚ̈ܐ ܘܡܘܫܚܕ ܠܗܘܢ ܒܫܠܡܐ، ܐܝܢܐ ܓܘ ܕܡܗ ܠܒܝܚܐ ܝܗܘܐ ܦܠܫܐ. ܐܬܐ ܠܗܘܢ ܘܦܪܨܘܦܝܗܝ ܓܘ ܦܬܢ ܓܚܝܟܐ، ܘܗܘ ܟܘܫ ܢܦܛ ܩܡ ܐܩܠܢ ܒܪܝܟܐ. ܠܫܢܐ ܕܬܥܠܐ ܒܩܘܠܐ ܟܠܫܝܐ ܩܡ ܠܗ ܦܪܬܘܠܐ، ܒܙܚܡܐ ܟܘܓܒܢܗ ܥܝܢ̈ܐ ܠܐ ܫܡܛܝ ܗܘܐ ܠܗ ܦܪܦܘܠܐ. ܡܪܚܩܐ ܡܫܡܘܥܐ ܩܠܐ ܒܣܝܡܐ ܕܙܪܢܐ ܘܕܘܘܠܐ. ܬܣܠܡܘܢ ܙܝܢܐ، ܡܪܡܘܢ ܐܬܐ، ܦܝܫܝܬܘܢ ܢܛܝܪ̈ܐ. ܘܓܒܝ ܓܘܪܐ، ܕܐܟܝ ܒܚܕܪ ܦܦܐ، ܗܘ ܣܪܝܐ ܕܝܗܘܐ ܩܡܢ ܒܟܝܦܐ، ܗܘܐ ܠܗ ܡܢ ܦܓܪܢ ܕܡܐ ܒܣܪܦܐ. ܘܕܐܟܝ ܐܢ ܓܒܪ̈ܐ ܙܗܝܪ̈ܐ ܘܬܐ ܚܕܪܐ ܠܨܦܝܘܬܐ ܕܫܒܪ̈ܐ، ܗܘܡܢ ܠܗܘܢ ܒܕܐܒܐ ܐܝܟ ܪܥܝܐ ܩܬܝܗܝ، ܘܒܥܠܕܝܬܐ ܓܪܝܫܐ ܥܠ ܣܦܬܐ ܕܩܒܪ̈ܐ. ܕܐܟܝ ܗܘܡܢ ܠܗܘܢ ܦܘܪܩܢܝܗܝ ܐܬܐ ܒܫܠܚܬܐ ܕܟܟܐ، ܓܘ ܚܕܐ ܡܠܟܘܬܐ ܦܝܫܬܐ ܕܠܐ ܡܠܟܐ. ܥܠ ܛܪܦܢ ܚܘܪܐ ܬܝܒܐ ܝܠܗ ܠܟܐ، ܒܣܐ ܡܢ ܒܟܝܐ ܘܡܢ ܡܚܝܬܐ ܠܒܪܟܐ، ܡܢ ܟܐܦܐ ܕܡܠܚܐ ܠܐ ܒܪܐ ܦܠܚܐ. ܐܓܪܬܝ ܩܒܠܘܢ ܝܐ ܒܢܘܢ̈ܐ ܕܫܡܫܐ، ܝܐ ܡܢ ܣܗܕܘܟܘܢ ܥܠ ܩܨܢ ܣܝܒܐ ܓܪܫ ܠܗ ܚܕ ܢܩܫܐ، ܝܐ ܡܢ ܕܡܘܟܘܢ ܓܘ ܕܡܢ ܨܪܚܐ ܐܝܟ ܢܡܪܐ ܓܪܝܚܐ، ܝܐ ܡܢ ܒܝܘܟܘܢ ܦܨܚ ܠܗ ܐܠܗܐ ܘܚܕܐ ܠܗ ܐܦ ܡܫܝܚܐ. ܟܣܐ ܕܚܡܪܘܟܘܢ ܫܬܐ ܠܗ ܒܝܬ ܢܗܪܝܢ، ܦܪܣ ܠܗ ܥܛܪܘܟܘܢ ܓܘ ܦܪܕܝܣܐ ܕܥܕܝܢ. ܡܢ ܒܬܪ ܢܦܠܬܘܟܘܢ ܐܚܢܢ ܢܦܝܠܐ ܝܘܚ ܘܚܝܠܢ ܟܘܪܗܢܐ، ܐܚܢܢ ܕܠܐ ܦܠܫܐ ܗܪ ܡܩܪܘܡܐ ܝܘܚ ܘܐܚܬܘܢ ܩܪܡܢܐ. ܥܝܢܘܟ ܝܐ ܛܒܚ ܣܡܝܩܐ ܕܡܢ̈ܐ، ܘܓܘ ܥܝܢܢ ܬܠܝܐ ܩܘܢܛܝܦܐ ܕܕܡܥ̈ܐ ܕܥܝܫ̈ܐ ܚܫܢ̈ܐ. ܬܚܘܬ ܒܝܡܐ ܕܥܠܘ ܟܠܝܐ ܝܘܚ، ܙܪܝܥܐ ܝܢܐ ܒܘܡܒܐ، ܩܡ ܬܪܥܐ ܕܡܢܗ ܐܬܐ ܦܘܪܩܢܢ ܟܠܝܐ ܝܢܐ ܟܠܒ̈ܐ. ܐܚܢܢ ܬܘܠܩܐ ܠܢ ܬܫܥܝܬܢ ܫܒܝܚܬܐ، ܘܐܢܬ ܒܕܡܐ ܟܬܒܠܘܟ ܗܘܡܣ̈ܐ ܘܫܪܒܐ. ܚܠܝܬܝ ܣܝܡܝܠܐ، ܢܩܒܐ ܫܘܠܚܝܬܐ، ܒܪܚܛܐ ܙܕܝܥܬܐ ܥܠ ܟܬܘ̈ܐ ܒܪܝܙܐ ܘܐܬܝ ܚܦܝܝܬܐ، ܘܓܙܪ̈ܐ ܕܥܝܪܩ ܢܨܝܒܐ ܝܢܐ ܚܒܠܐ. ܒܘܣܡܝܗܝ ܓܘܪܐ، ܐܝܡܢ ܬܠܝ ܠܗ ܨܝܕܝܗܝ ܡܢ ܐܩܠܐ، ܫܘܗܪܝܗܝ ܓܪܘܣ ܒܓܪܕܬܐ ܕܩܝܢܘܬܐ ܐܝܟ ܩܡܨܐ ܕܚܩܠܐ. ܩܛܪܝܗܝ ܚܐܪܘܬܐ، ܩܛܪܝ ܚܐܪܘܬܐ ܘܓܪܓ ܥܠ ܦܘܡܗ ܡܚܝ ܠܗܘܢ ܩܦܠܐ، ܘܥܠ ܫܠܕܐ ܕܫܒܪ̈ܐ ܒܬܪ ܩܪܡܬܐ ܓܘܪܬܐ ܓܪܫܝ ܠܗܘܢ ܫܟܠܐ، ܘܥܠ ܬܡܪ̈ܐ ܡܝܠ̈ܐ ܕܚܡܬܐ ܦܪܝܡܐ ܕܝܫܝ ܒܢܥܠܐ. ܡܘܕܝ ܒܬ ܗܩܢ، ܝܐ ܣܗܕ̈ܐ ܕܡܝܟ̈ܐ ܥܠ ܫܡܫܐ ܕܐܬܪܢ؟ ܘܐܚܢܢ ܗܠ ܐܕܝܘܡ ܠܐ ܝܘܚ ܒܝܕܥܝܐ ܡܘܕܝ ܝܠܗ ܟܬܪܢ. ܐܚܢܢ ܕܡܥܪܒܐ ܓܘܠܐ ܠܢ ܣܬܪܢ، ܒܢܘܢܘܟܘܢ ܐܕܝܘܡ ܣܪܘ ܠܗܘܢ ܕܡܘܟܘܢ، ܒܝܢ ܚܦܐ ܕܫܩܠܝ ܠܓܢܝܗܝ ܫܡܘܟܘܢ، ܘܐܚܬܘܢ ܩܐ ܡܢܝ ܓܘܠܐ ܣܡܢܬܐ ܒܠܥ ܠܗ ܦܘܡܘܟܘܢ؟ ܚܕܟܡܐ ܝܪ̈ܘܬܐ ܕܩܝܡ ܠܗܘܢ ܒܬܪܘܟܘܢ ܕܝܫܐ ܠܗܘܢ ܨܒܘܬܐ، ܬܝܒ ܠܗܘܢ ܓܘ ܚܦܩܐ ܕܕܢ ܩܛܘܠܘܟܘܢ، ܘܡܢ ܚܘܬܐ ܠܚܘܬܐ ܚܠܠ ܠܗܘܢ ܐܩܠܝܗܝ ܘܕܡܟ ܠܗ ܢܡܘܣܝܗܝ ܥܡܝܗܝ ܒܚܕܐ ܫܘܝܬܐ. ܒܥܝܕܟ ܕܡܢܬܐ ܕܪܚܛ ܠܘܟܘܢ ܒܝܗ ܡܢ ܕܪܐ ܠܕܪܐ، ܩܪܩ ܕܐܢ ܚܬܐ ܩܡ ܡܚܕܪܚ ܠܗ ܠܚܕ ܦܪܫܐ ܚܘܪܐ. ܬܘܦܐ ܕܪܘܫܘܟܘܢ ܕܒܝܗ ܪܫܡ ܠܘܟܘܢ ܐܘܪܚܐ ܕܚܘܪܪܐ، ܩܐ ܙܡܪܢ ܚܬܐ ܩܡ ܡܚܕܪܚ ܠܗ ܒܐܝܕܢ ܠܩܝܬܪܐ. ܐܚܬܘܢ ܫܘܪܘܟܘܢ ܡܢ ܛܘܪܐ ܠܛܘܪܐ، ܡܢ ܢܘܪܐ ܠܢܘܪܐ، ܘܐܚܢܢ ܩܛܪ̈ܢܐ ܒܝܠܢ ܘܒܝܠܘܟܘܢ ܡܘܩܡ ܠܢ ܫܘܪܐ.